རྒྱས་བསྟན་པ་དར་ཞིང་རྒྱས་པ་བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་མི་སྡེ་དཔལ་འབྱོར་གོང་འཕེལ་གྱི་ལས་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་བྱ་སྟབས་མ་བདེ་བའི་གནད་དོན་ཚུ་ཡང་ཐོན་དོ་ཡོདཔ་ལས་དེ་ཚུ་གི་གྲས་ལས་གཅིག་འདི་ཏེ་ཨ་ལུ་ཚུ་ལུ་དབང་བཙོང་འདོད་སྤྱོད་ཀྱི་གནོད་འགེལ་བྱུང་མི་འདི་ཨིནམ་ལས་གནད་དོན་འདི་བཀག་ཐབས་ལུ་ཏེ་ཀརྨ་ཟེར་མི་གིས་དུས་ཐུང་གི་གློག་བརྙན་ཅིག་བཟོ་སྟེ་ཡོད་མི་འདི་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཧེ་མའི་ལོ་ཚུ་ནང་ལུ་དར་དཀར་ན་རྫོང་ཁག་རྩི་བཟང་རྒེད་འོག་པད་གླིང་གཡུས་ཚན་ནང་ལས་མི་རློབས་ཕྱེད་ཀ་དེ་ཅིག་ར་གཡུས་བཀོ་བཞག་སྟེ་ས་གནས་གཞན་ཁར་སོང་ཡོདཔ་ལས་དེ་ཚུ་ལོག་སྟེ་ར་གཡུས་ཁར་ལུ་ལོག་འོང་བའི་གི་རེ་བ་ཡོདཔ་ཨིན་མས། ཏེ་དེ་ཡང་ཁ་ཙ་ཁ་ཉིནམ་སྒོ་ཕྱེ་སྟེ་ཡོད་མི་དར་དཀར་ན་དང་དབང་འདུས་ཕོ་བྲང་གི་བར་ན་གི་འཕྲང་ལམ་དེ་གཡུས་དེ་ཁ་ལས་བརྒྱུད་དེ་གིས་སྦེ་འགྱོ་ནི་དེ་གིས་ཨིན་མས། ཏེ་ལམ་དེ་གིས་ས་གནས་དེ་ནང་ལུ་དཔལ་འབྱོར་གྱི་གོ་སྐབས་ཐོན་པའི་གི་རེ་བ་ཡོདཔ་ཨིན་མས། ལོ་30་དེ་ཅིག་གི་ཧེ་མ་གཡུས་འདི་ནང་བཟའ་ཚང་30་དེ་ཅིག་ཡོད་ས་ལས་ད་རེས་གཏན་འཇགས་ཀྱི་ཁྱིམ་བཞི་ལས་བརྒལ་མེདཔ་ཨིན་མས། ཁོང་མང་ཤོས་ཅིག་ར་གཡུས་འདི་བཀོ་བཞག་སྟེ་མཐུན་རྐྱེན་དང་ཞབས་ཏོག་ལེགས་ཤོམ་ཡོད་པའི་གི་ས་གནས་ཚུ་ནང་གཞིས་ཆགས་ཏེ་སྦེ་ཡོདཔ་ཨིན་མས། ཨིན་རུང་ཁོང་ལ་ལུ་ཅིག་གཡུས་ཁར་ལོག་འོང་ནི་སྦེ་ཐག་བཅད་དེ་ཡོདཔ་ལས་གནས་སྟངས་འདི་འགྱུར་ནི་བཟུམ་ཅིག་ཡོདཔ་ཨིན་པས། སྐྱེས་ལོ་71ལང་མི་རྒྱལ་མཚན་གྱིས་ཁོ་ར་སྐྱེས་ལོ་26སྦེ་སྡོད་པའི་སྒང་ལས་གཡུས་བཀོ་བཞག་སྟེ་དར་དཀར་ཁྲོམ་ཁ་ལུ་གཞིས་ཆགས་ཏེ་སྦེ་སྡོད་ནུག། ཨིན་རུང་ད་རེས་གཡུས་ཁ་ལུ་གོ་སྐབས་ལེགས་ཤོམ་འོང་བའི་གི་རེ་བ་བསྐྱེད་དེ་ལོག་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ལམ་འདི་ར་ཡོད་པའི་འབད་བའི་སྒང་ལས་འདི་ང་བཅས་ག་ཅི་འབད་རུང་དཀའ་ངལ་མིན་འདུག་པ་ལགས། ལམ་འདི་ལས་བརྟེན་ཏེ་གིས་སྦེ་ཏེ་ས་འདི་ག་ནི་བ་དགའཝ་སྦེ་ཡོད་ལགས། ཏེ་ཐོག་འབྲུ་སྣ་དགུ་བརྟེན་ག་ཅི་ར་བཏབ་རུང་ཚུགས། ད་ང་ར་ཡང་ཏེ་ད་ལོག་སྟེ་གིས་སྦེ་ནཱ་འོང་སྟེ་མ་ཁྱིམ་འདི་ཨ་ཡོད་ཨིན། ད་ཡོད་དེ་ད་ཏེ་བཅོ་ཁ་ཅིག་རྐྱབ་སྟེ་ས་འདི་ཚུ་ཏེ་ལག་ལེན་འཐབ་ནི་གི་མནོ་བསམ་ཡོད་ལགས། ལམ་ཡང་ད་ཕར་ལས་ཕར་མ་བཏུབ་པས་ཏེ་དེ་ལས་མར་ལས་མི་སེར་ཚུ་དོ་རུང་ནཱ་ག་ར་དོ་རུང་ལོག་སྟེ་ནཱ་ཁྱིམ་ས་རི་བོ་སྦེ་པུ་ར་ནཱ་ལོག་འོང་ནི་ཟེར་ཁ་ཙ་ཁ་ཉིནམ་ག་ར་ལོག་སྟེ་དེ་སྦེ་སླབ་མས་ལགས། འཛོམས་རྐྱབ་ད། ནཱ་ཅིག་ཤོར་བ་ཁོང་གོང་མ་དྲུག་དེ་ཅིག་ཡོང་ཡི་ལགས། ལ་ལུ་གཡས་ཁར་གཉིས་གཉིས་ལ་ལུ་རེ་རེ། དེ་པུ་ར་ཨ་ནཱ་ཕར་ཁོང་ར་ལ་ལུ་གིས་བཙོང་ལ་ལུ་ཉོ་ལ་ཁྲམ་མེ་སྤུ། ཁ་ཙ་ཁ་ཉིནམ་དོ་རུང་ལ་ལུ་ག་ལུ་ད་ཚུར་འོང་ཡི་ལགས། ད་ཇི་ཨེསི་བི་འདི་དང་ད་བི་ལེག་ཊོབ་འདི་མཐོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁ་ཐུག་ལས་རྩ་འགྲིག་དོ་ལགས། ཏེ་ད་འདི་ནང་ལས་ཐེབས་ཅིག་ད་ང་བཅས་ར་གི་ད་གཞི་རྩ་འདི་ཅིག་ཐོབ་པ་ཅིན་ཟེར་གུང་པ་ཁལ་གཅིག་འདི་ཅིག་ཐོབ་པ་ཅིན་ཏེ་ང་བཅས་ར་གི་གཞིས་ཆགས་ས་གི་འདི་ཏེ་གནས་སྟངས་འདི་དང་ཕུ་ང་བཅས་ར་གི་ཕམ་མི་ཕམ་འདི་འདི་ཚུ་གི་ཏེ་ད་སྐབས་ལས་ར་ཏེ་ནཱ་གཞིས་ཆགས་ཏེ་ཏེ་འདི་སྦེ་ཨིན་ཟེར་ཞུ་ནི་ལགས། ལམ་སྒོ་འབྱེད་གནང་མི་དང་འབྲེལ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་མི་སེར་ཚུ་ལུ་ལྷན་ཁག་དང་འབྲེལ་བ་ཡོད་པའི་གི་ལས་སྡེ་ཚུ་གིས་ཤུལ་མ་གི་ལོ་ཚུ་ནང་ལུ་ལམ་འདི་རྩི་ནག་བཏང་ནི་གི་ལཱ་འགོ་ཚུ་སྒྲིག་འོང་ཟེར་གསུངས་ནུག། ད་རེས་ལམ་གྱི་ས་གོ་ལ་ལུ་ཅིག་ནང་ཕོར་ཝིལ་ཡོད་པའི་གི་སྣུམ་འཁོར་ཚུ་རྐྱངམ་ཅིག་ཐལ་དོ་ཡོདཔ་ཨིན་མས། ནང་བཏང་སྟེ་གིས་སྦེ་ར་ཏེ་འབད་འོང་མེན་ན་ཟེར་འབད་ཚུགས་མེན་ན་མནོ་བའི་གི་ཏེ་དེ་སྦེ་རེ་བ་ཡོད། ཧེ་མ་ནཱ་ལས་མར་རྐང་ཐང་འགྱོ་ཡི། ང་བཅས་ག་པ་ཅིག་ནཱ་ལས་མར་རྐང་ཐང་འགྱོ་ཡི། ད་རིས་ང་བཅས་ཀྱིས་ཐེའུ་ནང་ལས་ཕར་ག་རི་བདའ་སྟེ་འགྱོ་དོ། ཚར་གསུམ་མ་འོངམ་ད་ལུ་འབདན་ཏེ་ཨལ་ཀ་ཏ་གི་ཐོག་ཁ་ལས་ཕར་ང་འགྱོ་ནི་གི་སྨོན་ལམ་བཏབ་གེ། བཏུབ་ག་ལགས། དར་དཀར་ན་ལས་དབང་འདུས་ཕོ་བྲང་དཀར་མེ་ཆུ་ཚུན་ཚོད་ཀི་ལོ་མི་ཊར་69འབད་མི་ལམ་འདི་གིས་ཐིམ་ཕུག་དང་སྤོ་ལ་ཁ་གི་རྫོང་ཁག་ཚུ་ནང་འགྲོ་འགྲུལ་འབད་ནི་གི་དུས་ཚོད་འདི་ཆུ་ཚོད་2དེ་ཅིག་གིས་མར་ཕབ་འབད་ཚུགས་ཏེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། ཐིམ་ཕུག་ལུ་མདའ་རྐྱབ་ས་གི་བ་ཅོ་བཟུམ་སྦེ་ཁུ་རུ་རྐྱབ་ས་གི་བ་ཅོ་ཚུ་ངོས་འཛིན་འབད་དེ་མེདཔ་ལས་ཁུ་རུ་རྐྱབ་ས་གི་ས་གོ་ཚུ་ནང་ལས་ཕར་ཕྱགས་སྙིགས་ཚུ་ག་ལྷོད་ས་ལུ་བཀོ་བཞག་སྟེ་ཡོདཔ་ཨིན་མས། ཏེ་དེ་ཡང་ངལ་གསོ་ཚུ་གི་སྐབས་ལུ་མི་མང་ཤོས་ཅིག་གིས་ཁུ་རུ་འདི་རྟག་པ་གི་ས་གོ་ནང་ལུ་རྐྱབ་དོ་ཡོད་རུང་ཁུ་རུ་རྐྱབ་ཚར་བའི་སྒང་ལས་ས་གོ་དེ་ཚུ་གི་ནང་ལུ་ཕྱགས་སྙིགས་ཀྱིས་གང་སྟེ་ཡོདཔ་སྦེ་མཐོང་ཚུགསཔ་ཨིན་མས། ཨ་ནི་འདི་རྟག་པ་སྤྱིར་ཁ་ནང་ཨིནམ་ད་དེ་ནང་ལུ་ཁུ་རུ་བ་ཅོ་དགུ་ཡོད་མི་གི་ས་གོ་ཚུ་ནང་ལས་ཕར་འགྱིབ་ཤོག་དང་འགྱིབ་དམ་དེ་ལས་ཤོག་གུ་སྒྲོམ་དང་གཞན་མི་ཕྱགས་སྙིགས་ར་རོ་ཚུ་གིས་གང་སྟེ་སྦེ་འདུག། ཏེ་ཐིམ་ཕུག་ཁྲོམ་སྡེ་གི་འཐུས་མི་གིས་སླབ་མིའི་ནང་དེ་བཟུམ་གྱི་རྩེདམོ་རྩེ་ས་ལས་ཕར་ཕྱགས་སྙིགས་ག་ཧེ་བཀོ་མི་དེ་གིས་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཨིན་མས། ཨིན་རུང་ཁྲོམ་སྡེ་གི་ཁ་ཐུག་ལས་ས་གོ་འདི་ཚུ་ནང་ལས་ཕར་རྩེདམོ་ཚུ་རྩེ་མ་ཆོགཔ་སྦེ་བཟོ་མི་ཚུགས་ཟེར་བཤད་ཅི། མི་རེ་རེ་བཞིན་དུ་གིས་ཏེ་རང་སོའི་གི་འགན་ཁུར་འདི་འབག་སྟེ་གིས་སྦེ་ཏེ་ད་ཤིང་སྒམ་ཕུད་རྡོག་ཅིག་ལས་བརྒལ་ཏེ་མ་ཟ་སྟེ་འབད་ས་ཅིག་རུང་ཏེ་ཨ་ནི་ནང་རྫས་འདི་བཏོན་ཁ་ནང་བཙུགས་ཏེ་པགས་ཀོ་འདི་ཧེམ་ཅུང་ནང་བཙུགས་དགོཔ་འདི་ཁག་ཆེ་ཟེར། རྡོག་མ་ཅིག་བཞེས་ཏེ་འབད་ས་ཅིག་རུང་རྡོག་མ་འདི་ཟ་ཏེ་ཕྱི་ལས་ཀྱི་པགས་ཀོ་འདི་ཏེ་ད་རང་གི་ཧེམ་ཅུང་ནང་བཙུགས་ཞིནམ་ད་སྦེ་ཏེ་བྱུང་ཚུགས་པ་ཅིན་རང་གི་ཁྱིམ་ནང་གི་ཌསཊ་བིན་ནང་བཙུགས། ཏེ་དེ་འབད་མ་ཚུགས་པ་ཅིན་ཏེ་དེའི་ཉེ་འདབས་ཀྱི་ཏེ་ཚོང་ཁང་འདི་ཚུ་གི་རྩ་བ་ལས་ཕར་ཌསཊ་བིན་ཡོད་ཟེར་ཞུ་ནི་ལགས། ཨ་ནི་ཚུ་དེ་ཚུ་ནང་ལས་ཕར་བཙུགས་གནང་ཟེར། དེ་བཟུམ་སྦེ་སྤྱི་ཁང་ནང་ས་གོ་ནང་ལས་ཕར་སྡོད་མི་ཚུ་གིས་ཡང་དེ་སྦེ་རྩེདམོ་རྩེ་མི་ཚུ་ལས་བརྟེན་ཁོང་སྡོད་སའི་ས་གོ་ཚུ་ནང་ལུ་ཕྱགས་སྙིགས་དང་འབྲེལ་བའི་སྟབས་མ་བདེཝ་མང་སུ་ཐོན་དོ་ཡོདཔ་སྦེ་བཤད་ཅི། རང་ས་ཁར་ལམ་ལོགས་སུ་གི་ཝག་ཙི་བ་ཀ་གོ་པ་ཀ་ཕ་མ་ཀ་དཔེ་གི་ཝ་ལ་ལ་འོ་ཐ་ཀ་ ང་བཅས་རའི་ཕ་མའི་སྐབས་ལས་ར་ཁུ་རུ་རྐྱབ་ནི་འདི་ལམ་སྲོལ་བཟུམ་ཅིག་ཨིན། འདི་དང་གཅིག་ཁར་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་བདག་འཛིན་འཐབ་པ་ཅིན་ལེགས་ཤོམ་ཨིན་མས། ཏེ་རྟག་པར་ལུ་འཁོར་ལམ་གྱི་འོག་ལས་མར་ག་ར་ཕྱགས་སྙིགས་ཨིན་མས། དེ་བཟུམ་སྦེ་རྩེདམོ་རྩེ་སའི་ས་གོ་ཚུ་ནང་ལས་ཕར་ཡང་ག་ར་ཕྱགས་སྙིགས་ཀྱིས་གང་སྟེ་འདུག། ཝག་ཙི་བ་ཀ་ཆབ་གསང་ག་འོ་ནི་འབག་པོ་ལེ་ལ་ཉ་ཏ་ཐུབ་ཐོ་ཤ་མ་ལ་ལ་འོ་ཉ་ཏ་ནི་བོ། སྡོད་མི་ཚུ་གིས་སླབ་མིའི་ནང་ཁུ་རུ་རྐྱབ་སའི་ས་གོ་ངོས་འཛིན་འབད་དེ་མེད་ནི་དེ་གིས་ཕྱགས་སྙིགས་དང་འབྲེལ་བའི་དཀའ་ངལ་ཐོནམ་མས་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཁུ་རུ་རྐྱབ་མི་དང་ཡང་ཅིན་བཞེས་སྒོ་བཀྱེ་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་བདག་འཛིན་མི་འཐབ་པས་ཟེར་བཤད་ཅི། ཕྱགས་སྙིགས་འདི་ཚུ་ཏེ་ང་བཅས་ར་རྩེདམོ་རྩེ་མི་འདི་ཚུ་གིས་ཏེ་བར་ཀེ་ཊ་རིང་གི་བར་བར་སྨོ་ལགས། ཏེ་དེ་སྦེ་ར་བཤམས་མས་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ཏེ་ཀེ་ཊ་རིང་འབག་མི་འདི་ཚུ་གིས་ཡང་ཏེ་འདི་ཕྱགས་སྙིགས་འདི་ཚུ་འཇོམས་འབད་རུང་བཀོ་ད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། འབག་ཤོག་བརྟན་ཏོག་ཏོ་ཅིག་མེད་པ་ལས་ཏེ་ཕྱགས་སྙིགས་འདི་ཚུ་ག་ཧེམ་བཀོ་བཏང་ཐུབ་མི་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ད་གི་བཟུམ་སྦེ་ཁུར་གེ་ཏེ་འབག་ཤོག་འདི་ཏེ་ཐིག་སེ་ཅོག་འཐདཔ་སྦེ་ཏེ་ཨ་ནི་ད་གི་བཟུམ་སྦེ་ཏེ་ཧིང་སངས་ས་ལེགས་ཤོམ་སྦེ་བཞག་ནི་དོན་ལུ་ཏེ་འབག་ཤོག་བརྟན་ཏོག་ཏོ་སྦེ་ཏེ་རྒེད་འོག་ཨ་ནི་ལས་འཛིན་འདི་ཚུ་འདུག་པ་ལགས། རོགས་བི་ཨོ་སི་ཨ་ནི་བུ་ཊཱན་ཨོ་ལིམ་པིག་མདའ་རྩེད་ཀྱི་ཁུར་གེ་ཨ་ནི་བཟུམ་བཟོ་གནང་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། ཏེ་ད་རེས་ཕྱགས་སྙིགས་ཀྱི་དཀའ་ངལ་འདི་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་ཁོང་ར་གིས་བདག་འཛིན་མ་འཐབ་པར་ག་ཧེ་སྦེ་བཀོ་ནི་དེ་གིས་ཐོན་དོ་ཡོདཔ་ལས་ཁུ་རུ་རྐྱབ་སའི་ས་གོ་སོ་སོ་སྦེ་བཟོ་སྟེ་འབད་རུང་ར་ཕྱགས་སྙིགས་ཀྱི་དཀའ་ངལ་འདི་ག་དེ་སྦེ་སེལ་ཚུགས་ནི་ཨིན་ན་སླབ་མི་ཤེས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། འབྲུག་པའི་རྐང་རྩེདཔ་བརྩོན་མཆོག་རྒྱལ་མཚན་གྱིས་དུས་ཅི་སྤྱི་ཟླ་དང་པའི་གི་ནང་ལས་རྒྱ་གར་ཨའི་ལིག་གི་རྐང་རྩེད་འགྲན་བསྡུར་ནང་ལུ་རའུནཌ་གལཱས་པན་ཇབ་སྡེ་ཚན་གྱི་ཧོངས་ལས་རྩེད་འགྲན་འབད་བའི་བསྒང་ར་ཡོདཔ་ཨིན། ཏེ་བརྩོན་མཆོག་གིས་ད་རེས་ཀྱི་རྩེད་འགྲན་ནང་ལུ་གོལ་དང་པམ་འདི་ཡང་ཁ་ཙ་ཀེན་ཀར་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་བའི་སྐབས་ལུ་བཙུགས་ཡོདཔ་ཨིན་མས། ཨིན་རུང་སྡེ་ཚན་གཉིས་ཆ་ར་གིས་དུས་ཡུན་ཚང་ཚར་ལུ་གོལ་གསུམ་གསུམ་འགྲན་བསྡུར་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགས་པས། ཏེ་ད་རེས་བརྩོན་མཆོག་རྒྱལ་མཚན་གྱིས་རྩེད་འགྲན་འབད་མི་པན་ཇབ་རྐང་རྩེད་སྡེ་ཚན་གྱིས་རྩེད་འགྲན་ཁག་14འབད་ས་ལས་སྐུགས་30ཐོབ་སྟེ་སྦེ་རྩེད་འགྲན་དེ་གི་གནས་རིམ་དང་པའི་ནང་ཚུད་དེ་འདུག། ཏེ་ཤུལ་མའི་རྩེད་འགྲན་དེ་གཟའ་ཟླཝ་གི་ཚེ་སུ་དེ་བ་ཌེ་ལི་རྐང་རྩེད་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ཏེ་སྡོད་ནི་ཨིན་རུང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་དྲོད་ཤུགས་ཀྱི་ཚད་དེ་ཡང་གནངས་ཚེ་ལས་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་12པའི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡང་གོ་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་བཟུམ་སྦེ་ཨ་ལུའི་རྩེད་སྟོན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཉི་ནག་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་དམག་དཔོན་གསརཔ་བསྐོ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དང་ཕྱི་རུ་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་མི་སྡེ་དཔལ་འབྱོར་གོང་འཕེལ་གྱི་འགྱུར་བ་དང་འཁྲིལ་ཏེ་གིས་སྦེ་བྱ་སྟབས་མ་བདེ་བའི་གི་གནད་དོན་ཚུ་ཡང་ཐོན་དོ་ཡོད་པའི་གི་གྲས་ལས་གཅིག་འདི་ཨ་ལུ་ཚུ་ལུ་ཏེ་དབང་བཙོང་འདོད་སྤྱོད་ཀྱི་གནོད་འགེལ་བྱུང་མི་འདི་ཨིནམ་ལས་གནད་དོན་འདི་བཀག་ཐབས་ལུ་ཏེ་ཀརྨ་ཟེར་མི་དུས་ཐུང་གི་གློག་བརྙན་ཅིག་བཟོ་སྟེ་ཡོད་མི་འདི་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཝའི་ཨ་བུ་རིན་ཆེན། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི། ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་ མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡོནམ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའི་དེ་འབདཝ་ད་ཁོ་རེ་ཚོགས་ཀྱི་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའི་པའོ་ཁོང་ཆ་ཁྱབ་ག་ར་ལཱ་ལུ་སྦེ་གང་ཨིན་མས་པ་ཏེ། ཏེ་ཨཔ་རིན་ཆེན་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གིས་ཁྱད་ཚད་དང་ལྡན་ཏོག་ཏོ་ཅིག་འདི་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན་ཏན་དང་ཅོག་རིགཔ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་གོ་ཤེས་ཉན་ཤེས་ཅིག་འབདཝ་མ་ཚད་གཡོགཔ་འདྲེསཔ་ཅིག་འབད་ནི་འདི་གིས་ག་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་བཅུད་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའི། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག། འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའི། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་མི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10ལྷགཔ་ཅིག་ཡོད་མི་ནང་ཏེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་རྩིས་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི་ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རིས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནན་ཏན་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚ་བོ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རིས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གི་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུར་ཆ་འབག་གེ་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་ཚུད་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤང་སྦིས་ས་ལས་ཆུ་འཛོམས་ཀྱི་གློག་ཐག་ཀེ་བི་33འབད་མི་འདི་རྡོ་མཁར་རྒེད་འོག་གཡུས་ཚོ་ནང་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་2པའི་གི་སྤྱི་ཚེས་4ལས་11ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཚོད་གཡུས་ཚོ་ནང་དང་མེན་ཌེ་ཕུ་པ་ནང་ནཱ་སྦིས་ས་དེ་ལས་རྒྱལ་འཛིན་ས་གཏེར་དང་ཕུ་པ་ནང་ས་གཏེར་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་བྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་12500དང་17975685ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཡུལ་ཇི་ཊི་ཨེ་ལས་སྐྱེས་ལོ་39ཁྲག་སྡེ་ཨོ་པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སཱ་ནྱ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་སྡེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་ 56822 དང་17619772 ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་13 ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་ 17334744 དང་ 7783866 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་ག་འདྲ་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། ཡ་ཨ་ནཱ་བཞུགས་ཤིག་ལགས། ལགས་ལགས། ང་བཅས་རྡོ་རྗེ་ཧོམ་ཌེ་ཀོར་གྱི་ཁ་ཐུག་ལས་རྣམ་པ་དང་རིགས་འདྲ་བའི་གི་དེ་ལས་ང་བཅས་འདི་དང་འདྲཝ་སྦེ་ང་བཅས་ར་གི་སའུནཌ་པུརུཕ་གི་འདི་ཚུ་རྣམ་པ་སྣ་ཚོགས་སྦེ་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི། ཏེ་ད་གལ་སྲིད་ག་དེམ་ཅིག་སྦེ་ཏེ་ད་ནཱ་གི་གཟིམ་ཅུང་ནང་འབད་དེ་འབད་རུང་འདྲ་ཌའི་ནིང་ནང་འབད་དེ་འབད་རུང་སྤྲོ་ཁང་ནང་འབད་དེ་འབད་རུང་འདི་ཚུ་ག་ར་ང་བཅས་ཁ་ཐུག་ལས་དེ་སྦེ་ཞབས་ཏོག་ཕུལ་དོ་ལགས། ལགས། ཏེ་ཨ་ནི་ཞབས་ཏོག་ཕུལཝ་འདྲཝ་ང་བཅས་ལྕོགས་འཁོར་ཡང་རྐྱབ་དགོཔ་འབད་བ་ཅིན་ལགས། ད་དེ་གི་ཐད་ཁར་འབདཝ་ད་ལས་ང་བཅས་ཡིག་ཚང་གི་ཁ་ཐུག་ལས་ཏེ་ལོ་གཅིག་གི་དོན་ལུ་རིན་མེད་སྟོང་པ་སྦེ་ཏེ་གལ་སྲིད་ག་དེམ་ཅིག་འདི་ནང་ལྕོགས་འཁོར་རྐྱབ་དགོཔ་ཐོན་ཏེ་འབད་རུང་ཡང་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཧྲིལ་བུམ་སྦེ་ཕུལ་དོ། ལགས། ཏེ་ལོ་གཅིག་གིས་མ་དོ་བར་ནཱ་ལས་ཕར་ཏེ་དོ་རུང་ཏེ་རྒྱབ་སྐྱོར་འབད་དགོ་སྟེ་འབད་རུང་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་དོ་ཟེར་ཞུ་ནི། ཡ་དེ་རནམ་ད་ཞུ་གེ་ཏེ་ལགས། ང་ད་ལྟོ་ཚབ་ཚ་ཅིག་ཡོད་པས་ལགས། ལགས། ཝེ་གསོལ་ཇ་ཅིག་བཞེས་པར་བྱོན་ནི་མི་ཞུ་མི་ཞུ་ལགས། ང་ཚབ་ཚ་ཅིག་ཡོད་པས་ལགས། ནངས་པ་ལས་མཇལ་གེ་ལགས། ལགས། ལགས། ལགས་སོ། ཨོ་བུ་ཁྲིད། ཨེ་རྡོ་རྗེ། ང་འགྱོ་ནི་རན་ཆི་མས། ཁྱོད་འོང་དོ་ག། ཨེ་འོང་དོ་འོང་དོ་ཝེ་འོང་དོ། ཡ་ཡ། འགྱོ་གེ་འགྱོ་གེ། ང་ཕྱི་ནི་འབད་དོ། བུ་ཁྲིད། ཁྱོད་ཀྱི་སྦྱོང་བརྡར་འདི་ཉིནམ་ག་དེམ་ཅིག་དེ་ལུ་སྨོ་ཝེ། བདུན་ཕྲག་གཉིས་དེ་ཅིག་མས། ཁྱིམ་མི་སློབ་གྲྭའི་གནས་ཚུལ་འབད་སྦེ་ག་དེ་སྦེ་ཁྱིམ་ནང་སྡོད་བཏུབ་ག་མ་ཤེས། ཨ་མ་འབད་ས་འདི་ཁོ་མི་འགྱོ་ལོ། ཁྱིམ་ནང་ཁོ་ར་རྐྱངམ་ཅིག་ག་དེ་སྦེ་ཆགས་འོང་ག། ཁྱོད་འདི་ལཱ་འདི་ར་འབད་དེ་འོང་། ཏེ་ཁྱིམ་མི་ཁྱིམ་ནང་སྡོད་ནི་ཟེར་རུང་ཉིནམ་རྐྱངམ་ཅིག་མས་ཏེ། ཕྱི་རུ་ཡིག་ཚང་མཇུག་བསྡུ་ཞིནམ་ལས་ང་ར་ལོག་ཐོན་འོང་པ་ཏེ། རྡོ་རྗེ། ཁྱོད་ལྷོདཔ་ཅིག་ཁོ་ལུ་དུས་ཚོད་ཨ་ཙི་ཙི་ལེགས་ཤོམ་སྦེ་བྱིན་བཏུབ་ག། ལཱ་འདི་ར་ཞུ་སྟེ་མ་སྡོད་པར། ཏེ་ཁྱོདཔ་འདི་ཚུ་འདི་ཁྱོད་ལུ་སླབ་ཁོམ་མེད། ཁྱོད་ཕན་མི་ཐོགས། ཚ་གྱང་ལང་མི་དགོ་བཏུབ་ག། འགྱོ་གེ་ད། ཨེ་སྐད་ཆ་སྦེ་ཇིམ་མི་ང་བཅས་གཉིས་པཱརཀ་ནང་བཤལ་འགྱོ་གེ་སྨོ་ཤིག། ཡ་ཇིམ་མི། ཁྱོད་ཨ་ནཱ་རྩེདམོ་རྩེ་བཏུབ་གོ་ཤིག། ཨ་ནཱ་ལས་ཡར་འགྱོ། ཡར་ལས་མར་འབབ། དེ་ལས་ལོག་འོང་སྦེ་བཏུབ་གོ་ཤིག། ཡ་འགྱོ་འགྱོ། ཡ་འགྱོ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 ། ཧེ་ལོ། ཡ་ཡ། ཏེ་ཁྱོད་ཨ་ནི་འབད་ད་ཏེ་སྨ་རེ། དགའ་མོ། ཡ་ཡ་བཏུབ་པས། སེམས་དགའ་ཡི། ཇིམ་མི། ཨེ་འོ་དོ་ཨ་པ། ཡ། ག་ཅི་ཅི་སྨོ་ཁྱོད། རྩེདམོ་ཨ་ནཱ་སྦེ་རྩེ་ཟེར་སླབ་སླབ་མེན་པ་ཨ་པ་གིས། ཨ་ཕར་ལས་མར་ཤོག་ཤིག། ཨ་ནཱ་ལས་མར་འབབ་ཤིག། ཨ་ནཱ་ཤོག་ཤིག། ཡ་ཨ་པ་བཟུང་གེ། ཤོག་ཤིག། ཡར་ལས་འགྱོ་གེ་སྦེ། ཤོག་ཤོག་ཤོག། འགྱོ་ནི་ཨ་པ། ད་འབདན་ང་བཅས་ཁྱིམ་ནང་འགྱོ་གེ་ནོ། ད་ཁྱོད་རྩེདམོ་རྩེ་བ་དེ་སྨོ་ཤིག། འོང་ཏེ་ང་ནངས་པ་འོང་གེ་བཏུབ་ག་ཨ་པ། ཨོ་བུ་ཁྲིད། དུས་ཅི་ང་ཁ་ཙ་ནཱ་ལྷོད་པའི་སྒང་ལས་ཁྱོད་སོ་ནུག་སྟེ། ཁྱོད་ལུ་བརྒྱུད་འཕྲིན་ཡང་བཏང་མ་ཚུགས། ཏེ་ཁྱོད་ཁྱིམ་ནང་ལྷོད་ཅི་ག། ང་བལྟ་བ་ཅིན་ཁྱོད་ཁྱིམ་ནང་མ་ལྷོདཔ་འོང་། ཁྱིམ་ནང་ལྷོད་ནི་འབད་དོ་ད་ང་ཡང། ཡ་ལགས། ད་ལྟོ་ཡང་མ་ལྷོད་པས་ཏེ་བལྟ་ཤིག། འཇིགས་མེད་ཁོ་ར་རྐྱངམ་ཅིག་ཁྱིམ་ནང་འདྲོག་སྡོད་དོ་འོང་། འཇིགས་མེད་ཁྱོད་བཟུམ་མེན་པས་འོ་རོགས། ཏེ་ད་ཁྱོད་ལུ་གནམ་མེད་ས་མེད་ཅིག་ཡིད་ཆེས་ག་ནི་ཡང་མིན་འདུག། ང་ར་བཟུམ་འབད་རུང་ཚན་རིག་ལུ་གནམ་མེད་ས་མེད་བདེན་འཛིན་རེ་འོང་མས། བཏུབ་པས་ད་ཁྱོད་ཀྱིས་འདི། མགྱོགས་པ་སོང་མགྱོགས་པ་སོང་། ཨེ་ཡ་ཡ་བཏུབ་བཏུབ། བཞག་ཡི་སྨ་རེ་དེ། འཇིགས་མེད། ཁྱོད་ད་རིས་ཉིནམ་གཅིག་ག་ཅི་ར་འབད་དེ། ང་ག་ཅི་ཡང་མ་འབད། ལྟོ་མ་བཀྱེས་ག་ཁྱོད། ང་ལྟོ་ཡང་མ་བཀྱེས། འཇིགས་མེད། ཡང་ཅིན་ནངས་པ་ཨ་མ་བཟངམ་འབད་ཟེར་འབད་དེ་འབད་རུང་ཨ་པ་དང་གཅིག་ཁར་ཡིག་ཚང་འགྱོ་ན། མི་དགོ་ཨ་པ། ང་ཁྱིམ་ནང་ར་སྡོད་ནི། དེ་ཨ་པ་གིས་ལྟོ་འབད་གེ་མས། བཏུབ་ག། མི་དགོ་ཨ་པ། ང་ཉལ་བར་འགྱོ་ནི། ཨོ་བུ་ཁྲིད། ཁྱོད་ད་རུང་ལཱ་འབད་དེ་འགོ་ཤིག། འཇིགས་མེད་ག་ཅི་འབད་དེ། ད་རིས་ཁོ་ཁ་ཡང་འབག་ནི་མིན་འདུག་ཏེ། ཁྱོད་འགྱོ་ནི་དེ་གིས་ང་ད་ཁོ་སེམས་མ་དགའཝ་འདྲ་མེན་ན། ཁོ་འདི་ག་ཅི་ག་ནི་དེ་ང་ཡང་སེམས་མི་དགའ་ས། ཨིན་སྨོ་ཤེས། ཁྱོད་ཁ་ལས་རྐྱངམ་ཅིག་ཡ། ཏེ་ད་ལྟོ་ང་ནཱ་སི་ཊ་ཅིག་བཟོ་སྦེ་སྡོད་པས། ཏེ་ག་ལས་ཏེ་འཇིགས་མེད། ཨའི་གིས་བློ་སླབ་གེ་ཟེར་སླབ་ཤིག། ཁོ་གཉིད་ཁུག་སོ་ནུག་ད་ལྟོ། ཏེ་ཁྱོད་ལེགས་ཤོམ་སྦེ་སྡོད་དེ་བཏུབ་པོ་ཤིག། ནཱ་ལོག་མགྱོགས་པ་ཤོག་བཏུབ་པོ་ཤིག། ང་ཁྱོད་དྲན་ཏེ་འབད་མས་ཟེར་ཟེར། དྲན་དྲན་སྨོ་ཁྱོད། ཡ་ཡ་ངེའི་ཨཔ་ལཱ་གིས་རྩ་ར་མ་ཐོབ་མི་འདི། ཡ་ཡ། མགྱོགས་པ་ཐོན་འོང་། ཨ་མ་ལགས། ལུ་ཉལ་བཅུག་མས། ཀརྨ་ལགས་མ་འབད་ཟེར། ཀརྨ་ལགས་ང་ཉལ་བཅུག་མས། ཀརྨ་ལགས་ཀྱིས་ང་ཉལ་བཅུག་མས། ཀརྨ་ལགས་ག་ཅི་འབད་འོང་། ཀརྨ་ལགས། ཝའེ་འཇིགས་མེད། ག་ཅི་ལོ་ཁྱོད། ཨ་པ་ལགས་ཀྱིས་ཁྱོད་གཉིད་ལམ་མཐོངམ་རེ་མེན་ན་ང་བལྟ། ཨ་ཏེ། ཝའེ་ཨ་ལོ་འདི་གཉིད་ནང་ཁ་བཅག་སྡོདཔ་མས་ཏེ། ཇི་མི། ཨ་པ་ཡར་སོང་མ་བཏུབ་ག། ཁྱོད་ར་རྐྱངམ་ཅིག་སྡོད་ཚུགས་ག་ཁྱིམ་ནང་། ཨ་ནཱ་རྒྱང་མཐོང་བལྟ་སྦེ་སྡོད་མི་བཏུབ་གོ་ཤིག། ཨ་པ་ཡར་སོང་མ་བཏུབ་ག། ངག་དབང། དེ་སྦེ་མེན་ཝའེ། ད་ལྟོ་ང་བཅས་ཁག་ཆེ་ཤོས་འདི་ར་ང་བཅས་ཀྱིས་ཞབས་ཏོག་ཕུལ་ནི་འདི་ལུ་ཤུགས་བཏོན་གེ། ཁེབ་ས་འདི་ཁག་མི་ཆེ་ཟེར་འདི་མེན། དེ་འབདཝ་ད་ལུ་ལཱ་འདི་ང་བཅས་ལུ་སྤྲོད་པའི་ཉིནམ་འདི་ལས་འགོ་བཙུགས་ཏེ་ང་བཅས་ཀྱི་ཁ་ཐུག་ལས་སྤུས་ཚད་དང་ལྡནམ་ནང་ཐོན་ཏོག་ཏོ་སྦེ་སྤྲོད་དགོཔ་འདི་གནམ་མེད་ས་མེད་གལ་ཆེ། ཏེ་ཨ་ནི་སྦེ་འབད་ད་པ་ཅིན་མཇུག་མ་འོངས་པ་ནང་ལུ་ང་བཅས་ར་ཡིག་ཚང་གི་ཁ་ཐུག་ལས་ཁྱིམ་ནང་ན་གི་བཟོ་བཀོད་ཀྱི་དོན་ལུ་ཨང་དང་པ་ལོ་ལྔ་དང་10 གྱི་ནང་ན་ཐོན་ནི་གི་གོ་སྐབས་དོ་མེན་ན། ཏེ་མེན་པོ། ཨིན་པས་ལགས། ཡ། ད་ཁྱིམ་ནང་ང་ར་ཨ་ལུ་རྐྱངམ་ཅིག་ར་ཨིན་ས། ང་འགྱོ་དགོ་ནི་མས། ལགས་སོ་ལགས། ཇི་མི། ཨོ་ཇི་མི། ལགས་ཨ་པ། མར་ཤོག་ཨ་པ་གིས་པི་ཛ་འབག་འོང་། པི་ཛ་ཟ་བ། ཡ་བཏུབ་ཨ་པ། ང་འོང་དོ། ཇི་མི། ཨ་ནི་པི་ཛ་ག་ལུ་སྨོ། ཨ་ནི་ག་ལུ་ཡང་མེན་ཨ་པ། ཨོ་བུ་ཁྲིད། དུས་ཅི་ད་རིས་ཇི་མི་ག་དེ་སྦེ་འདུག། པ་ད་འདི་རུ་ཨ་རྟག་ཧ་ལུགས་སྦེ། གནམ་མེད་ས་མེད་རོགས་སེམས་དགའ་སྟེ་མར་སེམས་གསོ་སྟེ་ད་ལྟོ་ཉལ་བ་མས། ཁྱོད་ག་ཏེ་ལས་སྨོ། ཡ་ལགས། ཉལ་ཤོག་སླབ། ཉལ་ཤོག་སླབ། གནམ་མེད་ས་མེད་ཕྱི་སོ་ནུག་ཏེ། ཡ་ཡ། ཁྱད་མིན་འདུག་མེན་ན། ཏེ་ནངས་པ་ངལ་གསོ་མས་ཏེ། པ་ཆུ་ཚོད་ག་དེ་ཅིག་ཡར་སོ་ནུག། ཁྱད་མིན་འདུག་ལོ། ཤོག་སླབ་ཤོག་སླབ། ཉལ་བཅུག་ཨེ་ད། ཡ་ཡ་བཏུབ། བཞག་མས། ཁྱིམ་ནང་ཐོན་འོང་པ། ངེའི་ཨའི་ནཱ་མེད་དེ། ངེའི་ཨའི་ལཱ་ནང་ཡར་སོ་ཡི། ཁྱོད་ག་ཏེ་སྡོདཔ་སྨོ། ཨོ་ཇི་མི། ཁྱོད་ག་དེ་ཅིག་ཁར་ལུ་སླབ་སྨོ། ག་ནི་ཡང་མེད་ཨ་པ། ཤུགས་ཉོ་ཤུགས། ད་རེས་ཨ་པ་ནཱ་ཁྱིམ་ནང་ར་ལཱ་འབད་དེ་ནི་ཡིག་ཚང་ནང་མ་འགྱོ་བ། ཀརྨ་ལགས་མ་ཟ་ཟེར་ངེ་ཅིབས། ཨའུ་ཁྱོད་འདི་ངེའི་སླབ་ད་མི་ཉན་པས་མས། ཀརྨ་ལགས་སླབ་ད་ཉན་མས། ཀརྨ་ལགས་པི་ལིསི། ཀརྨ་ལགས་མ་ཟ་ཟེར། ད་ཤ་ད་བཟོ་ནི་འབད་དེ་ཁྱོད་གོ་ལེ་སྦེ། ཀརྨ་ལགས་མ་ཟ་ཟེར། ཇི་མི། ཁྱོད་ག་དེ་ཅིག་ཁ་སླབ་སྨོ། ཀརྨ་ལགས་གཅིག་ཁར་བལྟ་པ། ག་ཀརྨ་ལགས། མོ་ཁྲིད་སྐབས་ནང་འོང་། ཁ་སླབ་ཙེམ་ཙེ་སྦེ་སྡོད་ནི་ཨ་པ་མོའི་སླབ་སྟེ་མོའི་སྐོར་ལས་ཁྱོད་སླབ་ར་མ་སླབ་ལོ། ཇི་མི། ཁྱོད་ཤོབ་ཨ་ནི་མ་རྐྱབ་སླབ་ཅི་མས། ལྟ་མ་འབད་ང་ཡང་སྨན་ཁང་ནང་འཁྱིད་སྦེ་ཨ་པ་ཁབ་རྐྱབ་བཅུག་མས་ང་ཁྱོད། ཁྱོད་དེ་འབདཝ་ད་ཨ་པ་གཅིག་ཁར་བཤལ་འགྱོ་གེ་ཁྱོད་ཁ་ལས་མར། ཨ་པ་དེ་འབདཝ་ད་ཀརྨ་ལགས། མོ་ནཱ་བཞག་པ་ཅིན་མོ་ར་རྐྱངམ་ཅིག་ལུས་ནི་མས། མོ་ཡང་འཁྱིད་གེ་མེན་ན། འགྱོ་འགྱོ་འགྱོ་འགྱོ། གསུངས་ཤིག་ལགས། ཨོ་ཀརྨ། ང་ཨིན་ཝའི་རྡོ་རྗེ། ཨེ་ཝའི་ཁོ་རེ། ཁྱོད་ང་ལུ་ཆ་རོགས་ཅིག་འབད་གནང་ཟེར་སླབ་ནི་སྦེ་ཨིན་ཏེ། ཨེ་ག་ཅི་སྨོ་སླབ་ཤིག་ཁོ་རེ། ཨ་ནི་ཁྱོད་ཀྱིས་སེམས་ཁམས་ཀྱི་སྒྲུང་ཚུ་དང་གཅིག་ཁར་ཕྱད་ནི་གི་དུས་སྐབས་ཅིག་བཟོ་མི་ཚུགས་ག་ཝའི། བཟོ་ཚུགས་ཝའི། ད་སྐབས་ཅིག་ལས་ངེའི་ཨ་ལུ་འདི་གིས་གཉིད་ནང་ཡང་ཁ་རྐྱབ། ཁོ་ར་རྐྱངམ་ཅིག་སྡོདཔ་ད་ལོག་སླབ་པས། སའི་ཀ་ཊི་རིསཊ་ནང་ཨིན་ན། ཨོ་ཨོ། སའི་ཀ་ཊི་རིག་ཝརཌ་ནང་། ཨོ་ཨོ་ནངས་པ་འཁྱིད་ཤོག་དེ་སྨ་རེ། ཨེ་ཡ་ཡ་བཏུབ་བཏུབ་ཝའི་བཀའ་དྲིན་ཆེ། ཡ་ཡ། ཨོ་བུ་ཁྲིད། ཨེ་རྡོ་རྗེ་ངེའི་ཨ་ཞེ་གིས་སླབ་དེས་ཁྱིམ་ནང་རིམ་གྲོ་ཅིག་ག་དེ་འབད་རུང་འབད་དགོ་པས་ལོ། ཏེ་ནངས་པ་ཁོ་གིས་གསུང་གི་ཅིག་གླ་འཁོར་ནང་བསྐྱལ་བཏང་གེ་ལོ། ཁྱོད་ག་དེ་འབད་རུང་ལེན་སྦེ་ཇི་མི་ལུ་བལྟ་བཅུག་མས། ཨའོ་བུ་ཁྲིད། ཁྱོད་འདི་དུས་རབས་ནམ་གྱི་མི་སྨོ་ཝའི། ག་ཅི་གི་རིམ་གྲོ། ག་ལས་ར་འགོ་རུང་ངེའི་ལྟོ་ཚང་གཅིག་ཁར་ལོག་སླབ་སྦེ་ནངས་པ་ཇི་མི་ཡང་སེམས་ཁམས་ཀྱི་སྒྲུང་ཚུ་དང་གཅིག་ཁར་ཕྱད་པར་འཁྱིད་འགྱོ་དོ། རྡོ་རྗེ་ང་ནངས་པ་ཕྱི་རུ་ཁམས་ཐོན་འོང་། ཁྱོད་ག་དེ་འབད་རུང་ནངས་པ་གསུང་གི་འདི་ལེན་སྦེ་ཁོ་ལུ་བལྟ་བཅུག། ཏེ་ཁྱོད་ར་ནངས་པ་སེམས་ཁམས་ཀྱི་སྒྲུང་ཚུ་འབད་སར་བསྐྱལ་རུང་བསྐྱལ་མ་བསྐྱལ་རུང་མ་བསྐྱལ་ནངས་པ་གསུང་གི་འདི་ལེན་སྦེ་ག་དེ་འབད་རུང་བལྟ་བྱིན་ཤིག། ཏེ་མ་པ་མདང་ཞག་ཁམས་ཅིག་ཁར་ཁོ་གིས་ཅ་ལ་ཅིག་ཁྱིམ་ནང་འབག་འོང་ནུག་ལོ། ཨ་ནི་གི་ཤུལ་ལས་མས་སྟབས་མ་བདེཝ་ཐོན་མི་འདི། ཡ་ཡ་བཏུབ་བཏུབ་ཡ་ཡ། ཨ་ནི་སྦེ་འབདཝ་ད། ཝའི་ཇི་མི། ག་ཅི་འབདཝ་ཁྱོད་ནཱ། ད་མེན་ཨ་པ་གིས་དྲང་ར་དྲང་ནི་མས་ཤེས་བཏུབ་ག། ཁྱོད་ཀྱིས་འབད་བཞག་འདི་དྲག་ར་དྲག་པས་ས། ཨ་པ་འདི་ད་ཀརྨ་ལགས་ཀྱིས་ཏེ། ག་དེ་སྦེ་ལོ་ཁྱོད་ཡ། ཁ་བཙུམ་ཀརྨ་ལགས། ག་ཅི་ཀརྨ་ལགས། ག་སྨོ་ཀརྨ་ལགས་ཟེར་མི་འདི། ད་ལྟོ་ར་ང་ཁྱོད་བལྟ་མས། ག་ལས་ཀརྨ་ལགས། ཤོག་འགྱོ་པ། What a day! Wait, how do we get back to normal? Just touch it a second time. Oops. We reached ཡ་ཇི་མི། ཨ་ནི་སྲུང་སྐུད་བལྟ་ཤིག། ཁྱོད་རའི་ཨའི་གིས་བལྟ་ཟེར་སླབ་སྦེ་བཞག་བཞགཔ་མས། ཡ་ཡ་ཨ་པ། ད་རུང་ཨ་ནི་སྲུང་སྐུད་མ་བལྟ་བ་ཅིན་ཁྱོད་ཨའི་སེམས་མེད་ག། བཏུབ་གོ་ཤིག། བཏུབ་ཨ་པ། Of course. I got charmed too when I was big, so I can only get tiny. Jasco! Perfect timing. What? Oh, Rascal scared you. I always carry ཇི་མི། cat treats for him. He loves ད་རིས་ཁྱོད་ཆ་རོགས་འདི་མེད་པོ། Okay, Rascal. ད་རིས་མོ་གི་གདོང་ཁར་མི་འོང་པས་ཨ་པ། ཇི་མི། ཨའི་ང་ཁྱོད་གནམ་མེད་ས་མེད་དྲན་ཡི། ང་ཡང་ཁྱོད་གནམ་མེད་ས་མེད་དྲན་ཡི་ཏེ། ཁྱོད་ལེགས་ཤོམ་སྦེ་ར་ཡོད་གོ་ཤིག། ཡོད་ཨའི། ཨའི་ངེའི་བུ་འདི་མ་དགའ་བར་སྡོད་དོ། ཤུགས་རྐྱབ་གེ་འགྱོ། ག་ལས་ང་འབག་གེ་ཨའི། བུ་ཁྲིད། ང་ལཱ་ལེ་ཤ་འབད་ནི་ཡོད་པས་ཟེར་ནངས་པ་ལས། ཁྱོད་ནི་ནཱ་ཁྱིམ་ནང་དེ་སྦེ་ར་མ་སྡོད་པར་ནངས་པ་ལས་ཚར་གཅིག་གཡུས་ཁར་ཡར་སོང་མེན་ན། ཁོ་ཡང་ནཱ་ཁྱིམ་ནང་དེ་སྦེ་ར་སྡོད་ནི་དེ་གིས་ནཱ་ཏེ་སེམས་ཆུང་འོང་སྟེ། ཁོ་ལེགས་ཤོམ་སྦེ་དྲག་སོང་ནུག་པ་ཏེ་ད་ཏེ། ལྟ་ཤིག་སྲུང་སྐུད་ཀྱི་བྱིན་རླབས། སླབ་ད་ར་སྲུང་སྐུད་ཀྱི་བྱིན་རླབས་ལོ། ང་ཁོ་འཚོལ་ད་བཏང་ནི་དེ་གིས་འདྲོག་ནི་དེ་གིས་མེན་ཏེ། ཁྱོད་ལུ་འདི་སླབ་སྟེ་ཁུངས་ར་མེད། ཁྱིམ་ནང་རིམ་གྲོ་ཅིག་མ་འབད། ག་ལས་གུ་རུ་ཁོ་ད་ལྟོ་ཉལ་སོང་མས། ང་བཅས་གཉིས་བདུན་ཕྲག་གཅིག་གི་དོན་ལས་ནངས་པ་ལས་གཡུས་ཁར་འགྱོ་ནི། ཁྱོད་ལཱ་འདི་ར་འབད་སྡོད་ཤིག། ད་རུང་ནངས་པ་ལས་ང་ཁྱོད་དྲན་ནི་མས་ཏེ། ཇི་མི། ཁྱོད་གཡུས་ཁར་ལོག་འོངམ་ད་ལུ་ཨ་རྒས་ཀྱི་ནང་ལས་སྲུང་ཉན་སྦེ་ཞུ་མི་བཏུབ་ག། ཡ་ཡ་བཏུབ་ཨ་པ། བུ་ཁྲིད། སྣུམ་འཁོར་སྒོ་ལས་སྦེ་བདའ་སོང་། གོ་ག་ཤིག། བཏུབ་གོ་ཤིག། ཡ་ཡ། ཁྱོད་ལེགས་ཤོམ་སྦེ་སྡོད་མས། ཡ་ཡ། ཡར་སོང་མས། ང་ནཱ་སྒུག་སྟེ་ཡོད་ཟེར་སླབ་བཏུབ་ག། མ་འབད་ཤིག་ཀརྨ་ལགས། ཀརྨ་ལགས་ང་གཉིད་ལོག་མི་ཤེས། འཇིགས་མེད་ང་ལུ་ཡང་གནང་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕང་ཤིང་སྤེལ་དང་ནཱ་གླིང་དེ་ལས་བཀའ་གདམས་ཀྱི་ས་གནས་ས་ཁོངས་འཆར་གཞི་བསྐྱར་ཞིབ་གུ་མི་མང་གྲོས་བསྟུན་གྱི་ཞལ་འཛོམས་འདི་སྤྱི་ཟླ་2པའི་སྤྱི་ཚེས་10ལུ་མོང་སྒར་རྫོང་ཁག་གི་ཧེ་མའི་ཚོགས་འདུ་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ག་ར་གིས་ཆད་ལུས་མེད་པར་ཞལ་འཛོམས་ནང་ལུ་དུས་ཚོད་དྲོ་པ་ཆུ་ཚོད་10ལུ་བཅའ་མར་གཏོགས་གནང་ཟེར་ཨིནམ་ད་ག་དེམ་ཅིག་སྦེ་རྗེས་ལུས་སའི་ཇོ་བདག་ཚུ་གིས་བཅའ་མར་གཏོགས་མ་ཚུགས་པ་ཅིན་དབང་ཚད་བྱིན་ཏེ་ངོ་ཚབ་ཚུ་གཏང་དགོ་ཟེར་ཨིན་མས། ཏེ་ཁྱབ་བརྡ་འདི་ལུ་ངོས་ལེན་མེད་པར་ཉོགས་བཤད་རེ་འཐེན་པ་ཅིན་ཞལ་འཛོམས་མཇུག་བསྡུ་བའི་སྒང་ལས་ངོས་ལེན་མེད་པས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་འཐག་རིག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པ་འདི་འཕྲལ་མགྱོགས་ར་འབྲུག་རྒྱལ་འཛིན་འཐག་རིག་སློབ་སྡེ་དང་སྲོལ་འཛིན་ལས་ཁུངས་འོག་གི་འཐག་རིག་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ལུ་གོ་དང་དཀྱི་ར་ཚེམ་དྲུབ་དང་ལྷ་བྲིས་འཇིམ་བཟོ་དང་པར་བརྐོ་ནི་གི་རིག་རྩལ་བསྡོམས་ཏེ་དབྱེ་ཁག་དྲུག་གི་ཐོག་ལུ་འགོ་འདྲེན་འཐབ་ནི་དང་དབྱེ་ཁག་རེ་རེའི་དྲག་ཤོས་གསུམ་ལུ་ངོ་སྦྱོར་ལག་ཁྱེར་དང་གཅིག་ཁར་ཨང་དང་པ་ཐོབ་མི་ལུ་དངུལ་ཀྲམ་101001 ཨང་གཉིས་པ་ལུ་དངུལ་ཀྲམ་65,000 དང་ཨང་གསུམ་པ་ལུ་དངུལ་ཀྲམ32,500 རེ་བྱིན་ནི་ཟེར་ཨིན་མས། དེ་འབདཝ་ལས་དང་འདོད་ཡོད་མི་ཚུ་གིས་རང་སོའི་དབྱེ་ཁག་ཚུ་ནང་ཚུད་པའི་ཅ་ལ་ཚུ་བསྣམས་ཏེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་3པའི་གི་སྤྱི་ཚེས་6ལས་20གི་ནང་འཁོད་ལུ་བྱོན་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་ཐོར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་ དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་འབྲེལ་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོག་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་སོར་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་རྒྱང་ཐོ་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16་གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84་པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་སྤྱོད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེ་དོན་ལུ་Judiciary Escrow Account CD རྩིས་དེབ་ཨང་2089203་ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR code རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་བཙུགས་སྐབས་པར་སློག་screen shot རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོཔ་སྦེ་ཆ་འཇོག་བཟོ་ཡོདཔ་བཞིན་དུ་སྤྱི་ཟླ་2་པའི་སྤྱི་ཚེས་1་ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་77269་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ན་ཧིང་གཞུང་གིས་གཞུང་གི་ཆོས་རྒྱུགས་བཀལ་མི་སློབ་རིམ་བརྒྱད་པའི་གི་སློབ་ཕྲུག་ཕྱེད་ཀ་མ་ལངམ་ཅིག་ད་འཁྱོལ་མ་ཚུགསཔ་ཨིན་མས། ཧེ་མའི་ལོ་ཚུ་ནང་དར་དཀར་ན་རྫོང་ཁག་རྩི་བཟང་རྒེད་འོག་པད་གླིང་གཡུས་ཚན་ནང་ལུ་འཁོར་ལམ་གྱི་མཐུན་རྐྱེན་ལྷོད་དེ་སྦེ་ཡོདཔ་ལས་ཧེ་མ་གཡུས་བཀོ་བཞག་སྟེ་འགྱོ་མི་ཚུ་ཡང་ལོག་སྟེ་གཡུས་ཁར་འོང་བའི་གི་རེ་བ་བསྐྱེདཔ་ཨིན་མས། ད་གནས་ཚུལ་ཁ་གསལ། ན་ཧིང་གཞུང་གི་ཆོས་རྒྱུགས་བཀལ་མི་སློབ་རིམ་བརྒྱད་པའི་གི་སློབ་ཕྲུག་ཕྱེད་ཀ་མ་ལངམ་ཅིག་ད་འཁྱོལ་མ་ཚུགསཔ་ཨིན་མས། ཏེ་སློབ་ཕྲུག་ད་འཁྱོལ་མི་གི་ཚད་གཞི་འདི་བརྒྱ་ཆ་56.38་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལ་བ་ཅིན་གྲུབ་འབྲས་དེ་སྦེ་ཐོན་མི་འདི་ཡང་ནད་ཡམས་ཀྱི་གནས་སྟངས་ནང་ལུ་དཔེ་ཆ་ལྟ་ནི་གི་དུས་ཚོད་གང་མ་ཐོབ་མི་དང་ལྕོགས་གྲུབ་གུ་གཞི་བཞག་པའི་གི་འབྲི་ཤོག་གི་ལམ་ལུགས་འགོ་བཙུགས་ནི་དེ་གིས་འོང་ཟེར་གྱི་བཤད་ཅི། ན་ཧིང་སློབ་རིམ་བརྒྱད་པའི་སློབ་ཕྲུག་11800་ལྷགཔ་ཅིག་གིས་གཞུང་གི་ཆོས་རྒྱུགས་བཀལ་ས་ལས་5000་ལྷགཔ་ཅིག་གིས་མཐར་འཁྱོལ་མ་ཚུགས་པས། ད་དང་པ་དང་པ་ར་ད་ལྟོ་ན་ཧིང་ཨ་ནི་སློབ་རིམ་བརྒྱད་པ་ནང་ལུ་ཆོས་རྒྱུགས་བཀལ་མི་འདི་ཚུ་ལགས། ཁོང་འདི་ག་2021་ལུ་ང་བཅས་ར་ནད་ཡམས་ཀྱི་སྟབས་མ་བདེཝ་ཐོན་མི་ད་ལུ་སློབ་རིམ་དྲུག་པ་ནང་ལུ་སྡོད་ཡི་ལགས་ཁོང་ཆ་ཁྱབ་ལགས། ཏེ་སློབ་རིམ་དྲུག་པ་ནང་ལས་ཁོང་འདི་ག་ལུ་སློབ་གྲྭ་ནང་ལས་ཕར་སློབ་གྲྭ་འདི་ཚུ་ཡང་བསྡམས། ཏེ་ཆོས་འདི་ཚུ་ལེགས་ཤོམ་སྦེ་སྟོན་མ་ཚུགས་པའི་ད་ལུ་ཁོང་ལུ་ཆོས་རྒྱུགས་ཡང་མ་རྐྱབ་པར་དེ་སྦེ་ར་ཁོང་ལུ་ཡར་སློབ་རིམ་བདུན་པ་ནང་ལུ་ཏེ་ཁོང་འགྱོ་བཅུག་ཡི་ཟེར་ཞུ་ནི་ལགས། ཏེ་ཡར་སེང་འབད་དེ་ལགས། ཏེ་གཅིག་ཨ་ནི་ལགས་ལར་ནིང་ལོསི་ཟེར་སླབ་མས་པ་ལགས། ཨིང་སྐད་ནང་ལུ་འབད་བ་ཅིན་ཁོང་གནམ་མེད་ས་མེད་ཏེ་ལེགས་ཤོམ་སྦེ་ཏེ་ལྷབ་མ་ཚུགས། ན་ཧིང་ལས་འགོ་བཙུགས་ལྷན་ཁག་གིས་ལྕོགས་གྲུབ་གུ་གཞི་བཞག་པའི་འབྲི་ཤོག་གི་ལམ་ལུགས་འགོ་བཙུགས་ཡོདཔ་ད་ལམ་ལུགས་དེ་ནང་སློབ་ཁང་ནང་སྟོན་ཏེ་ཡོད་མི་དགོངས་དོན་ཚུ་གུ་གཙོ་བོ་སྟོན་དོ་ཡོདཔ་ཨིན་མས། དེ་གུ་སློབ་ཕྲུག་ཚུའི་དབྱེ་ཞིབ་ཀྱི་ལམ་ལུགས་ཡང་སོར་ཡོདཔ་ལས་ལྷན་ཁག་གིས་འབད་བ་ཅིན་དེ་ཚུ་གིས་སྦེ་གྲུབ་འབྲས་ལེགས་ཤོམ་སྟོན་མ་ཚུགསཔ་འོང་ཟེར་ཨིན་མས། གཉིས་ཆ་ར་ནང་ལུ་བརྒྱ་ཆ་40་རེ་ཐོབ་དགོཔ་བཟོ་ཡི་ལགས། རུབ་སྟེ་སྦེ་བརྒྱ་ཆ་40་མེན་པ་ལགས། ཨ་ནི་CA་Continuous Assessment ནང་ལུ་ཡང་བརྒྱ་ཆ་40་ཐོབ་དགོ་པས། དེ་ལས་རི་ཊན་ཨེག་ཛམ་ནང་ལུ་ཡང་བརྒྱ་ཆ་40་ཐོབ་དགོ་པས། ཏེ་ཨ་ནི་འབདཝ་ད་ལུ་ཨ་ཙི་ཅིག་ལཱ་ཁག་ཙམ་ཅིག་སྦེ་འགྱོཝ་ད་ལུ་ཨེ་སེསི་མེནཊ་སི་ཊག་ཅར་ཡང་སོར། དེ་ལས་ཀོ་ཨེཤ་ཊན་གྱི་དྲི་བ་གི་དབྱེ་བ་དེ་ཚུ་ཡང་ཀོམ་པི་ཊེན་སི་བེསི་བཟོ་སྦེ། དེ་ལས་ཅིག་ཁོང་ར་ཧེ་མ་ཆོས་ཡང་ལེགས་ཤོམ་སྦེ་ལྷབ་མ་ཚུགས་པས། ཏེ་ཡིབ་ཅིག་གནད་དོན་ཨ་ནི་གསུམ་དེ་ཅིག་གི་ལས་བརྟེན་ཏེ་སྦེ་མེན་ན་ཟེར་མནོཝ་མས་ལགས་ང་བཅས་ཀྱིས་འབད་བ་ཅིན། ལྷན་ཁག་གི་གནས་སྡུད་དང་འཁྲིལ་བ་ཅིན་སློབ་ཕྲུག་ཚུ་གིས་ཨིང་ལིཤ་གི་ཆོས་ཚན་ནང་གྲུབ་འབྲས་ལེགས་ཤོམ་སྟོན་ནུག་ཟེར་ཨིནམ་ད་དེ་ཡང་བརྒྱ་ཆ་92་ལྷགཔ་ཅིག་མཐར་འཁྱོལ་ཡོདཔ་ཨིན་མས། དེ་ལས་གྲུབ་འབྲས་སྐྱོ་ཤོས་ར་རྩིས་ཀྱི་ཆོས་ཚན་ནང་བརྒྱ་ཆ་63་དེ་ཅིག་མཐར་འཁྱོལ་མི་དེ་ཨིན་མས། ལྷན་ཁག་གིས་སློབ་རིམ་བརྒྱད་པའི་གཞུང་གི་ཆོས་རྒྱུགས་དེ་ལོ་16་དེ་ཅིག་གི་རྒྱབ་ལས་ན་ཧིང་ལོག་སྟེ་འགོ་བཙུགས་ཡོདཔ་ཨིན། དེ་ཡང་ལྷན་ཁག་དང་འཁྲིལ་བ་ཅིན་ཤེས་རིག་ལེགས་བསྒྱུར་གྱི་ལས་རིམ་དང་འཁྲིལ་ཤེས་རིག་ལེགས་བསྒྱུར་ལས་བྱེད་ཚོགས་ཆུང་གིས་ཆ་འཇོག་འབད་དེ་འགོ་བཙུགས་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་མདའ་རྐྱབ་ས་གི་སྦ་ལྕོག་བཟུམ་སྦེ་ཁུ་རུ་རྐྱབ་ས་གི་སྦ་ལྕོག་ཚུ་ངོས་འཛིན་འབད་དེ་མེདཔ་ལས་ཁུ་རུ་རྐྱབ་སའི་ས་གོ་ཚུ་ནང་ལས་ཕར་ཕྱགས་སྙིགས་ཚུ་ག་ལྷོད་བཀོ་བཞག་སྟེ་ཡོདཔ་སྦེ་མཐོངམ་ཨིན་མས། ཏེ་དེ་ཡང་ངལ་གསོ་ཚུ་གི་སྐབས་ལུ་མི་མང་ཤོས་ཅིག་གིས་ཁུ་རུ་དེ་རྟག་པ་གི་ས་གོ་ནང་ལུ་རྐྱབ་དོ་ཡོད་རུང་ཁུ་རུ་རྐྱབ་ཚར་བའི་སྒང་ལས་ས་གོ་དེ་ཚུ་གི་ནང་ལུ་ཕྱགས་སྙིགས་ཀྱིས་གང་སྟེ་ཡོདཔ་སྦེ་མཐོངམ་ཨིན་མས། ཨ་ནི་འདི་རྟ་བ་སྤྱི་ཁང་ནང་ཨིནམ་ད་དེ་ནང་ལུ་ཁུ་རུ་སྦ་ལྕོག་དགུ་ཡོད་མི་གི་ས་གོ་ཚུ་ནང་ལས་ཕར་འགྱིབ་ཤོག་དང་འགྱིབ་དམ་དེ་ལས་ཤོག་གུ་སྒྲོམ་དང་གཞན་མི་ཕྱགས་སྙིགས་ར་རོ་ཚུ་གིས་གང་སྟེ་སྦེ་འདུག། ཏེ་ཐིམ་ཕུག་ཁྲོམ་སྡེ་གི་འཐུས་མི་གིས་སླབ་མིའི་ནང་དེ་བཟུམ་གྱི་རྩེདམོ་རྩེ་ས་ལས་ཕར་ཕྱགས་སྙིགས་ག་ཧེ་བཀོ་མི་དེ་གིས་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཨིན་མས། ཨིན་རུང་ཁྲོམ་སྡེ་གི་ཁ་ཐུག་ལས་ས་གོ་དེ་ཚུ་ནང་ལས་ཕར་རྩེདམོ་ཚུ་རྩེ་མ་ཆོགཔ་སྦེ་བཟོ་མི་ཚུགས་ཟེར་བཤད་ཅི། མི་རེ་རེ་བཞིན་དུ་གིས་ཏེ་རང་སོའི་གི་འགན་ཁུར་འདི་འབག་སྟེ་གིས་སྦེ་ཏེ་ད་ཤིང་སྒམ་ཕུད་རྡོག་ཅིག་ལས་བརྒལ་ཏེ་མ་ཟ་སྟེ་འབད་ས་ཅིག་རུང་ཏེ་ཨ་ནི་ནང་རྫས་འདི་བཏོན་ཁ་ནང་བཙུགས་ཏེ་པགས་ཀོ་འདི་ཧེམ་ཅུང་ནང་བཙུགས་དགོཔ་འདི་ཁག་ཆེ་ཟེར། རྡོག་མ་ཅིག་བཞེས་ཏེ་འབད་ས་ཅིག་རུང་རྡོག་མ་འདི་ཟ་སྟེ་ཕྱི་ལས་ཀྱི་པགས་ཀོ་འདི་ཏེ་ད་རང་གི་ཧེམ་ཅུང་ནང་བཙུགས་ཞིནམ་ད་སྦེ་ཏེ་བྱུང་ཚུགས་པ་ཅིན་རང་གི་ཁྱིམ་ནང་གི་ཌསཊ་བིན་ནང་བཙུགས། ཏེ་དེ་འབད་མ་ཚུགས་པ་ཅིན་ཏེ་དེ་ཉེ་འདབས་ཀྱི་ཏེ་ཚོང་ཁང་དེ་ཚུ་གི་རྩ་བ་ལས་ཕར་ཌསཊ་བིན་ཡོད་ཟེར་ཞུ་ནི་ལགས། ཨ་ནི་ཚུ་དེ་ཚུ་ནང་ལས་ཕར་བཙུགས་གནང་ཟེར། དེ་བཟུམ་སྦེ་སྤྱི་ཁང་ནང་ས་གོ་ནང་ལས་ཕར་སྡོད་མི་ཚུ་གིས་ཡང་དེ་སྦེ་རྩེདམོ་རྩེ་མི་ཚུ་ལས་བརྟེན་ཁོང་སྡོད་སའི་ས་གོ་ཚུ་ནང་ལུ་ཕྱགས་སྙིགས་དང་འབྲེལ་བའི་སྟབས་མ་བདེཝ་མང་སུ་ཐོན་དོ་ཡོདཔ་སྦེ་བཤད་ཅི། རང་ས་ག་ལམ་ལོགས་སུ་གི་ཝག་ཙི་བ་ག་དགོ་པ་ག་ཕ་མ་ག་དཔེ་གི་ཝ་ལ་ལ་འོ་ཐ་ག་ ང་བཅས་རའི་ཕ་མའི་སྐབས་ལས་ར་ཁུ་རུ་རྐྱབ་ནི་འདི་ལམ་སྲོལ་བཟུམ་ཅིག་ཨིན། འདི་དང་གཅིག་ཁར་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་བདག་འཛིན་འཐབ་པ་ཅིན་ལེགས་ཤོམ་ཨིན་མས། ཏེ་རྟག་པར་ལུ་འཁོར་ལམ་གྱི་འོག་ལས་མར་ག་ར་ཕྱགས་སྙིགས་ཨིན་མས། དེ་བཟུམ་སྦེ་རྩེདམོ་རྩེ་སའི་ས་གོ་ཚུ་ནང་ལས་ཕར་ཡང་ག་ར་ཕྱགས་སྙིགས་ཀྱིས་གང་སྟེ་འདུག། ཝག་ཙི་བ་ག་ཆབ་གསང་ག་འོ་ཉི་བག་བུ་ལེ་ལ་ཉ་ཏ་ཐུབ་ཐོ་ཤ་མ་ལ་ལ་འོ་ཉ་ཏ་ཉི་བུ། སྡོད་མི་ཚུ་གིས་སླབ་མིའི་ནང་ཁུ་རུ་རྐྱབ་སའི་ས་གོ་ངོས་འཛིན་འབད་དེ་མེད་ནི་དེ་གིས་ཕྱགས་སྙིགས་དང་འབྲེལ་བའི་དཀའ་ངལ་ཐོནམ་མས་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཁུ་རུ་རྐྱབ་མི་དང་ཡང་ཅིན་བཞེས་སྒོ་བཀྱེ་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་བདག་འཛིན་མི་འཐབ་པས་ཟེར་བཤད་ཅི། ཕྱགས་སྙིགས་འདི་ཚུ་ཏེ་ང་བཅས་ར་རྩེདམོ་རྩེ་མི་འདི་ཚུ་གིས་ཏེ་བར་ཀེ་ཊ་རིང་གི་བར་བར་སྨོ་ལགས། ཏེ་དེ་སྦེ་ར་བཤམས་མས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཀེ་ཊ་རིང་འབག་མི་འདི་ཚུ་གིས་ཡང་ཏེ་འདི་ཕྱགས་སྙིགས་འདི་ཚུ་འཛོམས་འབད་རུང་བཀོ་ད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། འབག་ཆུ་བརྟན་ཏོག་ཏོ་ཅིག་མེད་པ་ལས་ཏེ་ཕྱགས་སྙིགས་འདི་ཚུ་ག་ཧེམ་བཀོ་བཏང་ཐུབ་མི་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ད་གི་བཟུམ་སྦེ་ཁུར་གེ་ཏེ་འབག་ཆུ་འདི་ཏེ་ཐིགས་ཚད་ཅོག་འཐདཔ་སྦེ་ཏེ་ཨ་ནི་ད་གི་བཟུམ་སྦེ་ཏེ་ཧིང་སངས་ས་ལེགས་ཤོམ་སྦེ་བཞག་ནི་དོན་ལུ་ཏེ་འབག་ཆུ་བརྟན་ཏོག་ཏོ་སྦེ་ཏེ་རྒེད་འོག་ཨ་ནི་ལས་འཛིན་འདི་ཚུ་འདུག་པ་ལགས། རོགས་བི་ཨོ་སི་ཨ་ནི་བུ་ཊཱན་ཨོ་ལིམ་པིག་དར་རྩེ་གི་ཁུར་གེ་ཨ་ནི་བཟུམ་བཟོ་གནང་བ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། ཏེ་ད་རེས་ཕྱགས་སྙིགས་ཀྱི་དཀའ་ངལ་འདི་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་ཁོང་ར་གིས་བདག་འཛིན་མ་འཐབ་པར་ག་ལྷོད་སྦེ་བཀོ་ནི་འདི་གིས་ཐོན་དོ་ཡོདཔ་ལས་ཁུ་རུ་རྐྱབ་སའི་ས་གོ་སོ་སོ་སྦེ་བཟོ་སྟེ་འབད་རུང་ར་ཕྱགས་སྙིགས་ཀྱི་དཀའ་ངལ་འདི་ག་དེ་སྦེ་སེལ་ཚུགས་ནི་ཨིན་ན་སླབ་མི་ཤེས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཧེ་མའི་ལོ་ཚུ་ནང་དར་དཀར་ན་རྫོང་ཁག་རྩེ་ས་རྒེད་འོག་པད་གླིང་གཡུས་ཚན་ནང་ལས་མི་རློབས་ཕྱེད་ཀ་དེ་ཅིག་ར་གཡུས་བཀོ་བཞག་སྟེ་ས་གནས་གཞན་ཁར་སོང་ཡོདཔ་ལས་དེ་ཚུ་གཡུས་ཁ་ལུ་ལོག་སྟེ་འོང་པའི་རེ་བ་བསྐྱེདཔ་ཨིན་མས། ཏེ་དེ་ཡང་ཁ་ཙ་ཁ་ཉིནམ་སྒོ་ཕྱེ་སྟེ་ཡོད་མི་དར་དཀར་ན་དང་དབང་འདུས་ཕོ་བྲང་གི་བར་ན་གི་འཕྲང་ལམ་དེ་གཡུས་དེ་ཁ་ལས་བརྒྱུད་དེ་འགྱོ་ནི་དེ་གིས་ཨིན་མས། ཏེ་ལམ་དེ་གིས་ས་གནས་དེ་ནང་ལུ་དཔལ་འབྱོར་གྱི་གོ་སྐབས་ཚུ་ཐོན་པའི་གི་རེ་བ་བསྐྱེདཔ་ཨིན་མས། ལོ་30་དེ་ཅིག་གི་ཧེ་མ་གཡུས་འདི་ནང་བཟའ་ཚང་30་དེ་ཅིག་ཡོད་ས་ལས་ད་རེས་གཏན་འཇགས་ཀྱི་ཁྱིམ་བཞི་ལས་བརྒལ་མེདཔ་ཨིན་མས། ཁོང་མང་ཤོས་ཅིག་ར་གཡུས་འདི་བཀོ་བཞག་སྟེ་མཐུན་རྐྱེན་དང་ཞབས་ཏོག་ལེགས་ཤོམ་ཡོད་པའི་གི་ས་གནས་ཚུ་ནང་གཞིས་ཆགས་ཏེ་སྦེ་ཡོདཔ་ཨིན་མས། ཨིན་རུང་ཁོང་ལ་ལུ་ཅིག་གཡུས་ཁར་ལོག་འོང་ནི་སྦེ་ཐག་བཅད་དེ་ཡོདཔ་ལས་གནས་སྟངས་འདི་འགྱུར་ནི་བཟུམ་ཅིག་ཡོདཔ་ཨིན་པས། སྐྱེས་ལོ་71་ལང་མི་རྒྱལ་མཚན་གྱིས་ཁོ་ར་སྐྱེས་ལོ་36་སྦེ་སྡོད་པའི་སྒང་ལས་གཡུས་བཀོ་བཞག་སྟེ་དར་དཀར་ཁྲོམ་ཁ་ལུ་གཞིས་ཆགས་ཏེ་སྦེ་སྡོད་ནུག། ཨིན་རུང་ད་རེས་གཡུས་ཁ་ལུ་གོ་སྐབས་ལེགས་ཤོམ་འོང་པའི་གི་རེ་བ་བསྐྱེད་དེ་ལོག་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ལམ་འདི་ར་ཡོདཔ་སྦེ་འབད་བའི་སྒང་ལས་ཏེ་ང་བཅས་ག་ཅི་འབད་རུང་དཀའ་ངལ་མིན་འདུག་པ་ལགས། ལམ་འདི་ལས་བརྟེན་ཏེ་གིས་སྦེ་ཏེ་ས་འདི་ག་ནི་བ་དགའཝ་སྦེ་ཡོད་ལགས། ཏེ་ཐོག་འབྲུ་སྣ་དགུ་བདུན་ག་ཅི་ར་བཏབ་རུང་ཚུགས། ད་ང་ར་ཡང་ཏེ་ད་ལོག་སྟེ་གིས་སྦེ་ནཱ་འོང་སྟེ་མ་ཁྱིམ་ཡང་ཡོད་ཨིན། ད་ཡོད་དེ་ད་ཏེ་བཅོ་ཁ་ཅིག་རྐྱབ་སྟེ་ས་འདི་ཚུ་ཏེ་ལག་ལེན་འཐབ་ནི་གི་མནོ་བསམ་ཡོད་ལགས། ལམ་ཡང་ད་ཕར་ལས་ཕར་མ་བཏུབ་པས་ཏེ་དེ་ལས་མར་ལས་མི་ཚེ་སོས་དོ་རུང་ནཱ་ག་ར་དོ་རུང་ལོག་སྟེ་ནཱ་ཁྱིམ་ས་རི་བོ་སྦེ་པུ་ར་ནཱ་ལོག་འོང་ནི་ཟེར་ཁ་ཙ་ཁ་ཉིནམ་ག་ར་ལོག་སྟེ་དེ་སྦེ་སླབ་ད་ལུ་འཛོམས་རྐྱབ་ད། ནཱ་ཅིག་ཤོས་པ་ཁོང་གོང་མ་དྲུག་དེ་ཅིག་ཡོང་ཡི་ལགས། ལ་ལུ་ཨེ་ཀར་གཉིས་གཉིས་ལ་ལུ་རེ་རེ། དེ་པུ་ར་ཨ་ནཱ་ཕར་ཁོང་ར་ལ་ལུ་གིས་བཙོང་ལ་ལུ་ཉོ་ལ་ཁྲ་མེ་སྤུ། ཁ་ཙ་ཁ་ཉིནམ་དོ་རུང་ལ་ལུ་ག་ལི་དང་ཚེ་འོང་ཡི་ལགས། ཏེ་ཇི་ཨེསི་བི་འདི་དང་ཏེ་བླེག་ཊོབ་འདི་ཐོནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁ་ཐུག་ལས་རྩ་འགྲིག་དོ་ལགས། ཏེ་ད་འདི་ནང་ལས་ཐེབས་ཅིག་ཏེ་ང་བཅས་ར་གི་ཏེ་གཞི་རྩ་འདི་ཅིག་ཐོབ་པ་ཅིན་ཟེར་གོམ་པ་ཁལ་གཅིག་འདི་ཅིག་ཐོབ་པ་ཅིན་ཏེ་ང་བཅས་ར་གི་གཞིས་ཆགས་ས་གི་འདི་ཏེ་གནས་སྟངས་འདི་དང་ཕུ་ང་བཅས་ར་གི་ཕམ་མི་ཕམ་འདི་འདི་ཚུ་གི་ཏེ་ད་སྐབས་ལས་ར་ཏེ་ནཱ་གཞིས་ཆགས་ཏེ་ཏེ་འདི་འདི་སྦེ་ཨིན་ཟེར་ཞུ་ནི་ལགས། ལམ་སྒོ་འབྱེད་གནང་མི་དང་འབྲེལ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་མི་སེར་ཚུ་ལུ་ལྷན་ཁག་དང་འབྲེལ་བ་ཡོད་པའི་གི་ལས་སྡེ་ཚུ་གིས་ཤུལ་མ་གི་ལོ་ཚུ་ནང་ལུ་ལམ་འདི་རྩི་ནག་བཏང་ནི་གི་ལཱ་འགོ་ཚུ་སྒྲིག་འོང་ཟེར་གསུངས་ནུག། ད་རེས་ལམ་གྱི་ས་གོ་ལ་ལུ་ཅིག་ནང་ཕོ་རིལ་ཡོད་པའི་གི་སྣུམ་འཁོར་ཚུ་རྐྱངམ་ཅིག་ཐལ་དོ་ཡོདཔ་ཨིན་མས། ནཱ་བཏང་སྟེ་གིས་སྦེ་ར་ཏེ་འབད་འོང་མེན་ན་ཟེར་འབད་ཚུགས་མེན་ན་མནོ་བའི་གི་ཏེ་དེ་སྦེ་རེ་བ་ཡོད། ཧེ་མ་ནཱ་ལས་མར་རྐང་ཐང་འགྱོ་ཡི། ང་བཅས་ག་པ་ཅིག་ནཱ་ལས་མར་རྐང་ཐང་འགྱོ་ཡི། ད་རིས་ང་བཅས་ཀྱིས་ཐེའུ་ནང་ལས་ཕར་ག་རི་བདའ་སྟེ་འགྱོ་དོ། ཚར་གསུམ་མ་འོངམ་ད་ལུ་འབདན་ཏེ་ཨལ་ཀ་ཏ་གི་ཐོག་ཁ་ལས་ཕར་ང་འགྱོ་ནི་གི་སྨོན་ལམ་བཏབ་གེ། བཏུབ་ག་ལགས། དར་དཀར་ན་ལས་དབང་འདུས་ཕོ་བྲང་དཀར་མེ་ཆུ་ཚུན་ཚོད་ཀི་ལོ་མི་ཊར་69འབད་མི་ལམ་འདི་གིས་ཐིམ་ཕུག་དང་སྤོ་ལ་ཁ་གི་རྫོང་ཁག་ཚུ་ནང་འགྲོ་འགྲུལ་འབད་ནི་གི་དུས་ཚོད་འདི་ཆུ་ཚོད་2་དེ་ཅིག་གིས་མར་ཕབ་འབད་ཚུགས་ཏེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། འབྲུག་པའི་རྐང་རྩེདཔ་དཀོན་མཆོག་རྒྱལ་མཚན་གྱིས་དུས་ཅི་སྤྱི་ཟླ་དང་པའི་ནང་ལས་རྒྱ་གར་གྱི་ཨའི་ལིག་གི་རྐང་རྩེད་འགྲན་བསྡུར་གྱི་ནང་ལུ་རའུནཌ་གི་ལཱསི་པན་ཇབ་སྡེ་ཚན་གྱི་ཧོངས་ལས་སྦེ་རྩེད་འགྲན་འབད་བའི་བསྒང་ར་ཡོདཔ་ཨིན། ཏེ་དཀོན་མཆོག་གིས་ད་རེས་ཀྱི་རྩེད་འགྲན་ནང་ལུ་གོལ་དང་པམ་འདི་ཡང་ཁ་ཙ་ཀེང་ཀར་རྐང་རྩེད་སྡེ་ཚན་དང་གཅིག་ཁར་རྩེད་འགྲན་འབད་བའི་སྐབས་ལུ་བཙུགས་ཡོདཔ་ཨིན་མས། ཨིན་རུང་སྡེ་ཚན་གཉིས་ཆ་ར་གིས་དུས་ཡུན་ཚང་ཚད་ལུ་གོལ་གསུམ་ཚུ་འགྲན་ཟླ་བཙུགས་ཏེ་གིས་སྦེ་རྒྱལ་ཕམ་ཕྱེ་མ་ཚུགས་པས། ཏེ་ད་རེས་དཀོན་མཆོག་རྒྱལ་མཚན་གྱིས་རྩེད་འགྲན་འབད་མི་པན་ཇབ་རྐང་རྩེད་སྡེ་ཚན་གྱིས་རྩེད་འགྲན་ཁག་14འབད་ས་ལས་སྐུགས་30ཐོབ་སྟེ་སྦེ་རྩེད་འགྲན་དེ་གི་གནས་རིམ་དང་པའི་ནང་ལུ་ཚུད་དེ་འདུག། ཏེ་ཤུལ་མ་གི་རྩེད་འགྲན་དེ་གཟའ་ཟླཝ་གི་ཚེ་སུ་དེ་བ་ལྡི་ལི་རྐང་རྩེད་སྡེ་ཚན་དང་གཅིག་ཁར་ལུ་རྩེད་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ན་ཧིང་གཞུང་གིས་ཆོས་རྒྱུགས་བཀལ་མི་སློབ་རིམ་བརྒྱད་པའི་སློབ་ཕྲུག་ཕྱེད་ཀ་མ་ལངམ་ཅིག་མཐར་འཁྱོལ་མ་ཚུགསཔ་ཨིན་མས། དར་དཀར་ན་རྫོང་ཁག་རྩེ་ས་རྒེད་འོག་པད་གླིང་གཡུས་ཚན་ནང་ལུ་འཁོར་ལམ་གྱི་མཐུན་རྐྱེན་ལྷོད་དེ་ཡོདཔ་ལས་ཧེ་མ་གཡུས་བཀོ་བཞག་སྟེ་འགྱོ་མི་ཚུ་ཡང་ལོག་སྟེ་གཡུས་ཁར་འོང་པའི་རེ་བ་བསྐྱེདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་ཤོས་ཅིག་ཉིམ་ཤར་ཏེ་སྡོད་ནི་ཨིན་རུང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་དྲོད་ཤུགས་ཀྱི་ཚད་དེ་ཡང་གནངས་ཚེ་ལས་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་12པའི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་གཡང་སྐོར་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་བཟུམ་སྦེ་ཨ་ལུའི་རྩེད་སྟོན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཉི་ནག་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་དམག་དཔོན་གསརཔ་བསྐོ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དང་ཕྱི་རུ་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ཞི་གཡོག་དང་ལས་སྡེ་འདི་ཚུ་གི་ནང་ལས་ཏེ་ལས་བྱེདཔ་དགོངས་ཞུ་འབད་མི་མང་སུ་ཐོན་མི་འདི་ལུ་ཏེ་གཞུང་གིས་ཚ་གྱང་དང་ཐབས་ལམ་ཚུ་ག་དེ་སྦེ་ར་སྟོན་དོ་ཡོདཔ་ཨིན་ན་གི་སྐོར་ལས་ཏེ་ཕྱི་འབྲེལ་བློན་པོ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། ཝའེ་ཨ་རིན་ཆེ། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡསཔ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའེ་དེ་འབདཝ་ད་ཁོ་རེ་ཚོགས་ཀྱི་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའེ་པའོ་ཁོང་ཆ་ཁྱབ་ག་ར་ལཱ་ལུ་སྦེ་གང་ཨིན་མས་པ་ཏེ། ཏེ་ཨ་རིན་ཆེ་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་གོ་ཤེས་ཉན་ཤེས་ཅིག་འབདཝ་མ་ཚད་ཞི་གཡོགཔ་བགྲེསཔ་ཅིག་འབད་ནི་འདི་གིས་དགའ་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་ཅིག་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའེ། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག་འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའེ། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་མི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག། ལཱ་གི་ཉམས་མྱོང་ལོ་ངོ་10ལྷགཔ་ཅིག་ཡོད་མི་ནང་ཏེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་བརྩི་ཤེསཔ་ཅིག། གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི། ང་བཅས་ཀྱིས་ད་ལྟོ་ཡང་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རིས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནན་ཏན་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚ་བོ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རིས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་དང་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གི་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུ་ཆ་བ་གིས་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་འཚོལ་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤང་སྦིས་ས་ལས་ཆུ་འཛོམས་ཀྱི་གློག་ཐག་སྐས་བུ་33འབད་མི་འདི་རྡོ་མཁར་རྒེད་འོག་གཡུས་ཚོ་ནང་ལུ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་2པའི་གི་སྤྱི་ཚེས་4ལས་11ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཚོད་གཡུས་ཚོ་ནང་དང་མེན་འབྲེལ་ཕུ་པ་ནང་ནཱ་སྦིས་ས་དེ་ལས་རྒྱལ་འཛིན་ས་གཏེར་དང་ཕུ་པ་ནང་ས་གཏེར་ས་ཁོངས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་སྤྱོད་འཕྲུལ་དགོངས་དབྱངས་ཨང་12500དང་17975685ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་GTA ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བི་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་176122དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་13ལས་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་ཀྱི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་ང་བཅས་ནཱ་རྒྱང་བསྒྲགས་ནང་ལུ་ལཱ་འབད་མི་ག་རའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་ནི་ལགས། ད་རེས་ཀྱི་ང་བཅས་ཀྱི་ཁམས་ནང་ལུ་ཏེ་ད་ཕྱིའི་རྒྱལ་ཁབ་ནང་ལུ་ཕར་ལུ་ཏེ་ད་འགྱོ་མི་ལེ་ཤ་ར་ཐོན་དོ་ལགས། ན་གཞོན་ལེ་ཤ་ཅིག་ཐོན་ཏེ་ཡོད་པའི་ཁར་ལུ་དེ་ལས་ལྷག་པའི་གི་ཚ་གྱང་དང་ཏེ་དེ་ལས་ལྷག་པའི་གི་ཏེ་ད་གནད་དོན་ཅིག་འདི་ག་ཅི་ཐོན་དོ་གོ་ཞུ་དོ་ཞུ་བ་ཅིན་ང་བཅས་ར་གཞུང་གི་ཡིག་ཚང་ཟེར་ཞུ་ནི་མེད། སྒེར་གྱི་ཡིག་ཚང་ཟེར་ཞུ་ནི་མེད། བཙུགས་ཏེ་ད་དེ་ལས་ལས་འཛིན་འདི་ཚུ་གི་ནང་ལས་ཕར་ལུ་ཏེ་ད་ཞི་གཡོགཔ་དང་སྤྱི་གཡོགཔ་མང་ཧེང་སུ་ཅིག་དགོངས་ཞུ་མཛད་ཞིནམ་ལས་ཏེ་ད་གཞན་མི་གི་ས་གོ་ནང་ཕར་བྱོན་མི་གི་ཏེ་གནད་དོན་འདི་ཏེ་མང་ཤོས་ཅིག་གིས་ར་ཐུགས་ལུ་ཚ་གྱང་ཡོད་པའི་གི་ཏེ་ལོ་རྒྱུས་སྦེ་ཤེས་ཏེ་ཚ་གྱང་ཡོདཔ་ལས་བརྟེན་ཏེ་སྦེ་ང་བཅས་རྒྱང་བསྒྲགས་ལས་འཛིན་གྱིས་དེ་ནང་ལུ་ལཱ་འགོ་བརྩམས་ཞིནམ་ལས་ཏེ་དེ་ཞུ་ས་དང་བཅར་ས་འདི་གཞུང་ལུ་མས། གཞུང་ལུ་འབདཝ་ལས་བརྟེན་ཞིནམ་ལས་ཏེ་གཞུང་ལུ་དྲི་བ་ཅིག་བཀོད་ཞིནམ་ལས་དེ་གི་ལན་གསལ་ཅིག་ཞུ་ནིའི་དོན་ལུ་སྦེ་ད་རེས་ལཱ་འགོ་བརྩམས་ཏེ་སྦེ་ནཱ་མར་ཕུལ་མི་གི་གནད་དོན་འདི་དེ་ཨིན། ཏེ་དེ་གི་དོན་ལུ་ག་ད་ནཱ་ང་བཅས་སྐུ་མགྲོན་ག་བྱོན་ཏེ་ཡོད་གོ་ཞུ་དོ་ཞུ་བ་ཅིན་ཏེ་གཞུང་གི་ཁ་ཐུག་ལས་ང་བཅས་ར་ཕྱི་འབྲེལ་བློན་པོ་རྟ་མགྲིན་རྡོ་རྗེ་བྱོན་ཏེ་སྦེ་ནཱ་མི་རྗེ་ཁ་ཐུག་ལས་ཞལ་གྱིས་བཞེས་གནང་མི་ལུ་བཀའ་དྲིན་ཆེ། དེ་ལས་དེ་དང་རིགས་བསྒྲེས་ཏེ་གིས་སྦེ་ཏེ་ད་དུས་ཅི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་མི་རྗེ་གིས་མི་དབང་མངའ་བདག་རིན་པོ་ཆེ་གི་ཕྱག་ལས་ཏེ་བུ་རམ་གྱི་ཏེ་ད་བདག་རྐྱེན་བཞེས་གནང་མི་དེ་ལུ་ང་བཅས་རྒྱང་བསྒྲགས་ནང་ལཱ་འབད་མི་ཚུ་ཁ་ཐུག་ལས་ཏེ་ད་བཀྲ་ཤིས་བདེ་ལེགས་ཡོད་ཟེར་ད་རེས་རྒྱང་མཐོང་གི་ཐོག་ལས་སྦེ་ཕུལ་གེ་ཞུ་ནི་ལགས། ལགས། མི་རྗེ་ད་དང་པ་ར་དྲི་བ་འདི་ང་བཅས་ཀྱིས་ཁག་གཉིས་སྦེ་དབྱེ་སྟེ་སྦེ་ཞུ་དགོ་ནི་མས། ན་གཞོན་ལཱ་གཡོག་ནང་ར་མ་འཛུལ་མི་འདི་ཚུ་ད་མ་ཤུལ་མ་ཚར་ཅིག་བསལ་གེ་ལགས། ལགས། ད་ལྟོ་ལཱ་གཡོག་ནང་ལུ་དགོངས་ཞུ་འབད་བའི་གི་གནས་ཚུལ་འདི་གི་གནད་དོན་གུ་ལུ་གཞི་བཞག་ཞིནམ་ལས་ཞུ་ནི་སྦེ་འབདཝ་ད་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ཧིའུ་མེན་ཌི་ཛཱ་སི་ཊར་ཟེར་ང་བཅས་ར་མི་སྟོབས་དང་བྲལ་བའི་རྐྱེན་ངན་ཅིག་བྱུང་མི་གི་ཚོར་སྣང་ཅིག་མ་བྱུང་ག་ཟེར་བའི་གི་འགོ་འདི་ར་ཨ་ནི་ལུ་ཚུགས་དགོ་ནི་མས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལེགས་སྦེ་བྱིན་མི་དང་དེ་ལས་ཁྱེད་ནཱ་རྒྱང་བསྒྲགས་ནང་བཞུགས་མི་ཚུ་ག་རའི་ཁ་ཐུག་ལས་བཀྲ་ཤིས་བདེ་ལེགས་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ནཱ་རྒྱང་མཐོང་གཟིགས་གནང་མི་ཚུ་ག་ར་ལུ་ཏེ་སྐུ་གཟུགས་བཟང་པོ་དང་གཅིག་ཁར་ཕྱི་རུ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ལེགས་སྦེ་བྱིན་མི་ཁྱོད་ར་གིས་ང་ལུ་དྲི་བ་བཀོད་མི་འདི་དོན་ཚན་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་སྦེ་ཨིན། ཏེ་ད་ཧིའུ་མེན་ཌི་ཛཱ་སི་ཊར་ཟེར་འདི་ཏེ་ད་ང་བཅས་ར་ནཱ་མི་སྟོབས་ར་ཆུང་ཀུ་འབད་ནི་འདི་གིས་ཉུང་སུ་ཅིག་ལས་བརྒལ་མེད་ནི་འདི་གིས་ཏེ་འགྱོ་མི་ཅིག་ར་འབད་རུང་ཕངས་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཚ་གྱང་ཡོད་ར་ཡོད་ཟེར་ཞུ་ནི་སྦེ་ཨིན། ཨིན་དེ་ར་འབད་རུང་རུང་ཁོང་འགྱོ་མི་འདི་ཚུ་ཡང་ནཱ་ང་བཅས་རྒྱལ་ཁབ་ནང་ལུ་མ་དགའ་བར་འབད་ཞིནམ་ད་རྒྱལ་ཁབ་སྤངས་ཏེ་འགྱོཝ་མེན་པས་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ནཱ་ལུ་གོ་སྐབས་གནམ་མེད་ས་མེད་མེད། རེ་བ་རེ་ཆེ་བསྐང་མ་ཚུགས། དེ་ལས་ཁོང་ར་ལཱ་ཡོད་རུང་ཏེ་དེ་གི་འོང་འབབ་འདི་ཚུ་གནམ་མེད་ས་མེད་མེདཔ་འབད་ནི་འདི་གིས་ཏེ་དེ་སྦེ་འགྱོཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་མར་ཕྱི་རྒྱལ་ཁབ་ལུ་འགྱོ་ཨོསི་ཊྲེ་ལི་ཡ་དང་ཨ་མེ་རི་ཀ་ལུ་འགྱོ་ཁོང་དང་མཉམ་འབྲེལ་བ་འཐབ་སྦེ་འབདཝ་ད་མ་གཞི་འདི་མར་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། དཀའཝ་གནམ་མེད་ས་མེད་ཅིག་དགོ་པས་ཟེར། ཨིན་དེ་ར་འབད་རུང་ཏེ་ད་ག་ར་གོ་སྐབས་ཅིག་ཐོབ་ཐེབས་ཐོབ་པས་ཟེར། གཉིས་པ་གསུམ་དང་དཔེ་ཆ་ཡོན་ཏན་བཏབ་ནི་གི་སྦྱོང་བརྡར་འབད་ནི་གི་ལག་རྩལ་ལྷབ་ནི་གི་དེ་ལས་འོང་འབབ་ལེགས་ཤོམ་སྦེ་བཟོ་ནཱ་འབྲུག་རྒྱལ་ཁབ་ནང་ལུ་རུང་ཁོང་རའི་ཕམ་ཚུ་ལུ་སྐྱེལ་ཚུགསཔ་ལས་བརྟེན་ཏེ་དེ་སྦེ་བྱོནམ་མེན་ན་ཟེར། ཏེ་མང་ཤོས་ཅིག་ང་ར་གིས་མར་ཁོང་ལུ་དྲི་བ་བཀོད་སྦེ་འབདཝ་ད་ཏེ་མ་གཞི་མང་ཤོས་ར་རུང་ལོག་ནཱ་འོང་ནི་གི་ཏེ་དང་འདོད་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་གྱངས་ཁ་ལས་རྩིས་པ་ཅིན་འདི་ཏེ་ད་མ་པ་ཚ་གྱང་འདི་ཡོད་པའི་ཁར་ལུ་གནམ་མེད་ས་མེད་རྣམ་རྟོག་ལང་དགོཔ་འདི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ནཱ་ཞིབ་དཔྱད་ལེགས་ཤོམ་སྦེ་ར་རྐྱབ་ཅི། འབྲེལ་བ་འཐབ་ཚུ་ཡང་འཐབ་སྦེ་འབད་སྦེ་ཏེ་ང་བཅས་ད་ལྟོ་ལཱ་འབད་ཐངས་ཀྱི་ཐོག་ཁར་ལྷོདཔ་ད་ལུ་འདི་གནམ་མེད་ས་མེད་ཐོ་མ་ཕོགཔ་ཟེར་ཞུ་ནི་སྦེ་ཨིན། དེ་འབདཝ་ད་ཨ་ནི་བཟུམ་སྦེ་ར་ད་ལོ་ལས་ལོ་བཅད་དེ་གིས་སྦེ་ར་ཨ་ནི་སྦེ་ར་འགྱོ་བ་ཅིན་འདི་ཏེ་ཚ་གྱང་ལང་དགོཔ་འདུག། དེ་འབདཝ་ད་ང་བཅས་ད་རེས་རྒྱལ་ཁབ་ནང་ལུ་ལེགས་བཅོས་དང་བསྒྱུར་བཅོས་བཟོ་དགོ་མི་གི་གནད་དོན་ངོ་མ་ར་ཏེ་ཨ་ནི་འདི་ཚུ་གོ་སྐབས་ནཱ་བཟོ་ནི་གི་སྦྱོང་བརྡར་ལེགས་ཤོམ་སྦེ་ཕུལ་ནི་ག་ར་ང་བཅས་རའི་ན་གཞོན་དང་ང་བཅས་རའི་ལཱ་འབད་གཞུང་གཡོགཔ་ནང་ལུ་སྡོད་མི་འདི་ཚུ་ལུ་དེ་བ་ཡང་དྲག་སྦེ་གོ་གནས་གོ་ས་འབད་རུང་འགྱོ་ནི་གི་ལམ་གསལ་རི་རི་སྦེ་ཏེ་དངུལ་ཕོགས་འབད་རུང་ད་རེས་བ་ཡང་དྲག་སྦེ་ཕུལ་ནི་གི་ཏེ་བསྒྱུར་བཅོས་ལམ་ལུགས་བཟོ་དགོ་མི་ར་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ར་ང་བཅས་ལུ་བཀའ་གནང་མི་འདི་ཏེ་ཨ་ནི་བཟུམ་འདི་ཚུ་ལེགས་ཤོམ་སྦེ་བཟོ་དགོ་ཟེར། ནཱ་ལས་ཕར་ད་ལྟོ་བཟུམ་སྦེ་འབད་བ་ཅིན་ བཏུབ་ར་མི་བཏུབ་ཟེར། ཨ་ནི་འབད་ནི་འདི་གིས་ད་རེས་ལེགས་བཅོས་དང་བསྒྱུར་བཅོས་གནམ་མེད་ས་མེད་ང་བཅས་ནུབ་ཆད་མེད་པར་ང་བཅས་ཉིན་དུ་མེད་པར་ང་བཅས་ར་ལཱ་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཚུ་བཟོ་ད་པ་ཅིན་ཏེ་འགྲུལ་གྱིན་འགྲུལ་གྱིན་དང་ཏེ་མར་འགྱོ་མ་དགོ་པས། ག་ར་སྒོ་ཁར་སྦེ་ནཱ་ཡོད་པས། དངུལ་ཕོགས་འབད་རུང་མར་བཟུམ་ཅིག་མ་ལྷོད་རུང་ར་ང་དེ་བ་ད་ལྟོ་ཡང་དྲགཔ་ཅིག་བཟོ་ནི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན། ལགས་མི་རྗེ་བཀའ་དྲིན་ཆེ་ལགས། ནཱ་གཞུང་གིས་ཚ་གྱང་བཞེས་ཏེ་སྦེ་ཡོད་ཟེར་གསུང་མི་འདི་མི་སེར་ཚུ་གིས་མཁྱེན་མཁྱེནམ་འོང་། དེ་འབདཝ་ད་ལུ་ཚ་གྱང་འདི་ཧང་བཙུགས་སྦེ་ཉལ་དཔ་འདྲཝ་ཅིག་འབད་བ་གཉིད་ལམ་འདི་ལེགས་ཤོམ་ཅིག་མ་ཕོག་ལ་མི་མཐོང་པས་སྨོ་ཤིག་ལགས། ཨ་ནི་བཟུམ་འབད་ཞིནམ་ལས་ད་ཚ་གྱང་ཡོདཔ་འདྲཝ་ཅིག་འབད་བ་ཅིན་ད་རྫོགས་རྫོགས་ར་ཏེ་ད་མ་པ་མི་རྗེ་གི་ཞལ་ལས་གསུངས་ཏེ་གནམ་མེད་ས་མེད་རྣམ་རྟོག་ལང་དགོཔ་ཅིག་མེད་ཟེར། ད་ཡིག་ཚང་ནང་ཕར་ལུ་ང་བཅས་ར་གིས་ཕྱག་རེ་ཞུ། དེ་ལས་གཞན་མི་གི་ཡིག་ཚང་ནང་ཕར་ལུ་ཡོད་མི་ཚུ་དང་གཅིག་ཁར་ལུ་འབྲེལ་བ་རེ་འཐབ་འབདཝ་ད་ལུ་ཡིག་ཚང་ནང་ཕྱག་ལཱ་མཛད་མི་ཚུ་འདི་ཏེ་ཡོདཔ་ཅིག་ཚ་གྱང་ལང་སུ་ཅིག་སྦེ་ར་ཤེས་ཏེ་ལགས། ད་གཞུང་གི་ཁ་ཐུག་ལས་གནམ་མེད་ས་མེད་ཅིག་ཚ་གྱང་གནམ་མེད་ས་མེད་ལང་དགོཔ་མེད་པའི་གནས་སྟངས་འདི་ཨ་ནི་ཡིག་ཚང་ནང་ལུ་མི་སྟོབས་ཀྱི་དཀའ་ངལ་བྱུང་སྟེ་ཡོད་པའི་གི་གནས་སྟངས་འདི་ཚུ་ནང་ལུ་ཞིབ་དཔྱད་ཅིག་དང་དེ་གི་སྙན་ཞུ་ཅིག་གཞུང་གི་ཕྱག་ལུ་ཕུལ་མ་ཚུགསཔ་འདྲས་མནོ་བའི་གི་དོགས་པ་ཅིག་ཟ་འོག་ཐོན་ནི་མས། ལགས། དེ་ཅིག་གསལ་གནང་སོང་། ལགས། མ་གཞི་ད་ལྟོ་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཚ་གྱང་འདི་ཡོད་ཟེར་ཞུ་ནི་མེན། ལགས། རྣམ་རྟོག་ལང་དགོཔ་མེད་ཟེར། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གྱངས་ཁ་ལས་རྩིས་པ་ཅིན་ལོ་ལྟར་བཞིན་དུ་ང་བཅས་ཞི་གཡོགཔ་ནང་ལས་མི་སྟོང་ཕྲག་རེ་འདི་ལོ་ལྟར་བཞིན་དུ་རུང་དགོངས་ཞུ་འགྱོཝ་མས་པ་ལགས། ཡང་ཅིན་རུང་ད་ལོ་གྲངས་ཚང་སྟེ་ལ་ལུ་ཅིག་རུང་ཁོང་རའི་གི་མཐའ་དོན་ལུ་སྦེ་དགོངས་ཞུ་འགྱོཝ་མས་པ་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་1600་དེ་ཅིག་དགོངས་ཞུ་ཡར་སོ་ནུག་ལགས། ད་རེས་ལོ་གཅིག་གི་རིང་ལུ་ལགས། ཏེ་ཨ་ནི་འབདཝ་ད་བརྒྱ་ཆ་ལས་ཕོག་པ་ཅིན་འདི་ལྔ་དང་ཚག་གསུམ་མས་པ་ལགས། ལགས། ཏེ་ལོ་ལྟར་བཞིན་དུ་རུང་བརྒྱ་ཆ་ལས་འབད་བ་ཅིན་ཚག་གསུམ་དང་བཞི་གི་བར་ན་འདི་ལོ་ལྟར་བཞིན་དུ་དགོངས་ཞུ་འགྱོཝ་མས་པ་ལགས། ལགས། དེ་འབདཝ་ད་ང་བཅས་རྒྱལ་ཁབ་རྐྱངམ་ཅིག་ལུ་མེན་པར་འབད་ཞིནམ་ད་ཕྱི་རྒྱལ་ཁབ་ཨ་མེ་རི་ཀ་ཨོསི་ཊྲེ་ལི་ཡ་སིང་ག་པོར་ག་ཏེ་ལྟ་རུང་ར་བརྒྱ་ཆ་ལས་10དང་13་དགོངས་ཞུ་འགྱོཝ་མས་པ་ལགས། ལགས། དེ་ནང་དེ་ནང་ལས་ད་རེས་ནད་གཞི་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་སྟབས་མ་བདེཝ་ཐོན་སྲིད་པ་ལགས། ག་ཏེ་ལུ་ཡང་། ཏེ་ང་བཅས་ར་གི་ལཱ་འབད་ནི་གི་ལམ་ལུགས་ཡང་སོར་ད་ཡི་པ་ཏེ་ལགས། མང་ཤོས་ར་ད་work from home ཟེར་ཁྱིམ་ནང་ལས་ལཱ་འབད་ཚུགས་པས་པ་ལགས། ཨ་ནི་འབད་ནི་དེ་གིས་རུང་ཨིན་ཅི་མིན་ཅི་ཡིག་ཚང་ནང་འགྱོ་མི་དགོ་ཟེར། ཨ་ནི་འབདཝ་ད་རྒྱལ་ཁབ་ནང་རྒྱལ་ཁབ་ག་ཏེ་ལུ་ཡང་ང་བཅས་ཀྱིས་ཞིབ་དཔྱད་བལྟཝ་ད་ལུ་ཏེ་རུང་དགོངས་ཞུ་འགྱོ་མི་འདི་གྱངས་ཁ་འདི་ཡར་མཐོ་སུ་ཅིག་སྦེ་ར་སྡོད་ནུག་ཟེར་ཞུ་ནི་སྦེ། ལགས། དེ་ནང་དེ་ནང་ལས་ང་བཅས་ཀྱིས་ལཱ་འབད་ཐངས་འདི་སོརཝ་ད་ལུ་ཉུང་སུ་ཡོད་པའི་ཁར་ལུ་ཨ་ཙི་མངམ་སྦེ་འབད་དགོ་པས་པ་ལགས། ད་ཧེ་མ་འབད་བ་ཅིན་ད་བེངཀ་ནང་ལུ་དངུལ་ཁང་ཅིག་ནང་འབད་བ་ཅིན་ཏི་རུ་གྱངས་ཁ་རྐྱབ་ཕར་སྤྲོད་སྦེ་འབད་མི་འདུག་པ་ལགས། ད་ད་རེས་ནངས་པ་ག་ར་རུང་ད་གློག་རིག་གི་ཐོག་ལས་ཌི་ཇི་ཊལ་མོ་བཱའིལ་གྱི་ཐོག་ལས་འབད་ནི་དེ་གིས་གྱངས་ཁ་ར་མི་དགོ་པས་པ་ལགས། མི་སྟོབས་འདི་ར་མར་ཉུང་སུ་བཟོ་དགོ་པས་པ་ལགས། ལགས། དེ་དང་ཅོག་ར་འཐདཔ་སྦེ་ང་བཅས་རའི་ཡིག་ཚང་ནང་ར་ཕར་ལཱ་འབདཝ་ད་ཧེ་མ་འབད་བ་ཅིན་ག་ར་ང་བཅས་གཅིག་ཁར་ཞལ་འཛོམས་ཚོགས་སྦེ་འབད་དགོ་པས། ད་རེས་ནངས་པ་ཛུམ་གྱི་ཐོག་ལས་སྦེ་འབད་སྒང་ལས་ཏེ་འགྲོ་འགྲུལ་གནམ་མེད་ས་མེད་འབད་མི་དགོ་པས་པ་ལགས། ཨ་ནི་འབདཝ་ད་མི་གི་གྱངས་ཁ་འདི་ནཱ་ལས་ཕར་ང་བཅས་ལཱ་ག་ཅི་ར་འབད་དེ་ར་འབད་རུང་གྱངས་ཁ་འདི་ཉུང་སུ། དེ་འབདཝ་ད་ཧེ་མ་བ་ཡང་དྲགཔ་ཏེ་མངམ་སྦེ་འབད་དགོཔ་འདི་གལ་ཆེ་བས་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ནཱ་ལུ་ད་ལྟོ་ང་གིས་ཞུ་མི་འདི་མི་སྟོབས་འདི་མར་ཉུང་སུ་ཡར་སོང་སྟེ་ར་འབད་རུང་ང་བཅས་ཀྱི་ལཱ་འབད་ཐངས་ལུ་ཐོ་མ་ཕོགཔ་ཟེར་ཞབས་ཏོག་ཕུལ་མི་འདི་ལུ་ཐོ་མ་ཕོགཔ་ཟེར། ཚ་གྱང་སྦོམ་ཤོས་ག་ཅི་ཡོད་ཟེར་བ་ཅིན་ཨ་ནི་ཁོང་པི་ལེ་ཝེལ་དང་འགོ་དཔོན་གྱི་གྲངས་སུ་པྲོ་ཕེ་ཤ་ནཱལ་འཛིན་སྐྱོང་ནང་ལུ་ཏེ་ད་ཉམས་མྱོང་ཡོད་མི་ཨ་ནི་ཚུ་འགྱོ་མི་འདི་ཚུ་གིས་ཏེ་ཨ་ཙི་ཚ་གྱང་ལངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རུང་མ་གཞི་སྤྱིར་བཏང་ང་བཅས་ཡིག་ཚང་ནང་ལུ་ད་ང་རའི་ཕྱི་འབྲེལ་ལྷན་ཁག་ནང་ལུ་བལྟ་སྟེ་ར་འབད་རུང་ད་ཁོང་ཡོདཔ་ཅིག་13་དེ་ཅིག་དགོངས་ཞུ་ཡར་སོ་ཡི་ཟེར་ཞུ་ནི་སྦེ། ལགས། ཏེ་ད་ཁོང་དགོངས་ཞུ་འགྱོཝ་ད་འདི་ང་རའི་ད་ཅི་གོང་ལས་ཞུ་དོ་བཟུམ་སྦེ་ཕངས་ཡི། དེ་འབདཝ་ད་ང་བཅས་ལཱ་འབད་ཐངས་གུ་ལུ་འདི་མ་ནུས་ཟེར་ཞུ་ནི་སྦེ་ཨིན་ལགས། ལགས། ག་ཅི་སྨོ་ཟེར་བ་ཅིན་ད་རེས་ལེགས་བཅོས་དང་བསྒྱུར་བཅོས་ཀྱི་དམིགས་ཡུལ་ངོ་མ་ར་ཏེ་ང་བཅས་མི་སྟོབས་འདི་ཉུང་སུ་བཟོ་ཞིན་ན་དེ་གིས་མོར་ཨེ་ཕི་ཤེནཊ་སྦེ་ལགས། དེ་བ་ཡང་དྲགཔ་སྦེ་དེ་བ་ད་མངམ་འབད་དགོ་པས་ལགས། Do more with less ཟེར་སླབ་དོ་བཟུམ་སྦེ་ཏེ་ང་བཅས་ར་ལཱ་འབད་ཐངས་ར་བསྒྱུར་བཅོས་འབད་དགོ་པས་ལགས། ལགས། ཏེ་ཨ་ནི་འདི་ཚུ་ག་ར་འབདཝ་ད་ང་རའི་ཁ་ཐུག་ལས་འདི་ད་ལྟོ་ང་གིས་ཁྱོད་ལུ་ཐོ་སྦེ་ཕུལ་མི་འདི་1600་དེ་ཅིག་དགོངས་ཞུ་ཡར་སོ་ནུག། དེ་ནང་ལས་ད་ཚ་གྱང་ལང་དགོཔ་ཅིག་འདི་ད་གསོ་བའི་གི་ཁ་ཐུག་ལས་མས། གསོ་བའི་ཁ་ཐུག་ལས་བལྟ་རུང་ར་ང་བཅས་ཀྱིས་59་དེ་ཅིག་དགོངས་ཞུ་ཡར་སོ་ནུག་ལགས། སློབ་དཔོན་འབད་བ་ཅིན་270་དེ་ཅིག་ཡར་སོ་ནུག། ཨིན་ཇི་ནི་ཡར་འབད་བ་ཅིན་61་དེ་ཅིག་ཡར་སོ་ནུག། ལགས། ཏེ་ང་བཅས་ད་ལས་ཁུངས་དང་ལྷན་ཁག་ཚུ་ལུ་ད་གཟིགས་པ་ཅིན་མང་ཤོས་མང་ཤོས་ར་རུང་སོ་ནམ་དང་ནགས་ཚལ་གྱི་ལྷན་ཁག་ནང་ལས་ཏེ་ཁོང་མི་ཡོདཔ་ཅིག་600་དེ་ཅིག་དགོངས་ཞུ་ཡར་སོ་ནུག་ལགས། ལགས། ཏེ་ཨིན་ཏེ་ར་འབད་རུང་དེ་ཚུ་ང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་གནམ་མེད་ས་མེད་ཚ་གྱང་ཡོད་པའི་ཁར་ལུ་རྣམ་རྟོག་འདི་ལང་མ་དགོ་མི་འདི་ང་བཅས་ཀྱིས་ཞབས་ཏོག་ཕུལ་མི་ཚུ་འདི་ག་ར་མ་ནུས་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་ཚུ་ཡང་ད་མི་སེར་ག་ར་གིས་མཁྱེན། ཧེ་མ་འབད་བ་ཅིན་ག་ར་རང་གིས་འགྱོ་ཕར་ཡི་གུ་བཙུགས་འབད་དགོ་པས། ད་རེས་ནངས་པ་ག་ར་ད་ཨོན་ལའིན་སྦེ་འབད་ནི་འདི་གིས་ཏེ་ད་མི་ཡང་མི་དགོ་པས་ཟེར་ར་ཞུ་ནི་སྦེ་ཨིན། ལགས་སོ། ཏེ་ཨ་ནི་འབདཝ་ད་ང་བཅས་ར་མི་སེར་གྱི་མནོ་བསམ་བཏང་ཐངས་འདི་ར་ཨ་ཙི་བསྒྱུར་བཅོས་བཟོ་དགོ་པས་ཟེར། མི་རྗེ་ནཱ་གིས་ཀོ་བིཌ་ཀྱི་ལོ་རྒྱུས་ཅིག་གསུངས་ཏེ་ལགས། ཀོ་བིཌ་ལས་བརྟེན་ཞིན་ན་སྦེ་ང་བཅས་ར་ ཏེ་སྤྱིར་བཏང་ཞི་གཡོགཔ་འདི་ཚུ་ལུ་བྱེམ་ཕོག་ཞིནམ་ལས་དགོངས་ཞུ་འབདཝ་ཨིན། ཨེ་དོན་ཅིག་དེ་ལས་བརྟེན་ཨིནམ་བཟུམ་མའི་གི་ཏེ་ད་གོ་བ་ཅིག་ང་ར་གིས་ད་ཨ་ཙི་ཙི་ལེན་ཅི། དེ་འབདཝ་ད་ལུ་མི་རྗེ་གིས་དེ་ལུ་གཞི་བཞག་སྟེ་སྦེ་གསུང་གསུངམ་ཨིན་ན་མེན་ན་ང་ཞུ་ནི་མེད། དེ་ལུ་གཞི་བཞག་སྟེ་སྦེ་གསུང་གསུངམ་ཨིན་འདྲཝ་ཅིག་འབད་བ་ཅིན་ང་ར་ཀོ་བིཌ་ཀྱི་ཊེམ་ནང་ལུ་ཡིག་ཚང་ནང་ལཱ་འབད་སྡོད་མི་ཕྱག་ཞུ་སྡོད་མི་ཅིག་ང་ལུ་བྱེམ་མ་ཕོག་ལགས། བྱེམ་མ་ཕོག་མི་འདི་གཞུང་གི་དངུལ་ཕོགས་ཧེ་མ་ཡོད་མི་འདི་ལས་ཐོབ་ལམ་ཅ་ལོ་འདི་ཚུ་ཤི་སྐྱེལ་ཏོག་ཏོ་མེད་ལགས། དེ་བཟུམ་སྦེ་སྤྱིར་བཏང་ཞི་གཡོགཔ་དང་སྤྱི་གཡོགཔ་འདི་ཚུ་ཐད་ཁར་འདི་སྦེ་ཞུ་རུང་ཐོ་ཕོག་པའི་གི་གནས་ཚུལ་མ་གོ་ལགས། སྒེར་གྱི་ནང་ལུ་ཕྱག་ལཱ་གནང་མི་ཚུ་ཐད་ཁར་ཡོད་ལགས། ཕོག་ཅི་ཟེར་བ་ཅིན་བདེན་ལགས། ག་ར་ཕོག་ས་ཐོབ་ཡི། ཨ་ནི་འབདཝ་ད་ལུ་ཀོ་བིཌ་ལས་བརྟེན་ཏེ་གིས་སྦེ་ད་རེས་ཞི་གཡོགཔ་དགོངསམ་ཞུ་མི་འདི་གནད་དོན་དེ་ལས་བརྟེན་ཏེ་ཨིན་ཟེར་བ་ཅིན་ད་ཡར་ཐོ་རེ་ཀོ་བིཌ་ཀྱི་བྱེམ་མར་ཐོ་རེ་ཀོ་བིཌ་ཀྱི་བྱེམ་ཏེ་ཡུདཔ་ཅིག་ལོ་རྒྱུས་བཤད་བཤད་ཅི་འབདཝ་ད་ལུ་ཧེ་ད་ཕུལ་སོ་ཀོ་བིཌ་བཟུམ་སྦེ་འགྱོ་ནི་ཉེན་ཁ་ཡང་བྱུང་ཟེར་ནི་མས་པ་ལགས། དེ་ཅིག་གསལ་གནང་སོང་། ལགས་ལགས། ཀོ་བིཌ་ལས་མ་པ་ལས་ར་ཀོ་བིཌ་ལས་བརྟེན་ཏེ་དགོངསམ་ཞུ་འགྱོ་ཡི་ཟེར་མི་འདི་དེ་སྦེ་མེན་ཟེར་ཞུ་ནི་ཨིན་ལགས། ང་ར་གིས་ཞུ་མི་འདི་སྤྱིར་བཏང་འཛམ་བུ་གླིང་ནང་ལུ་འབད་བ་ཅིན་ཀོ་བིཌ་ནད་གཞི་ཐོན་ནི་འདི་གིས་ཀོ་བིཌ་ཀྱི་ནད་ཡམས་འདི་ཐོནམ་ད་ལུ་ང་བཅས་རྒྱལ་ཁབ་ནང་ལུ་ཡང་ང་བཅས་ཡོན་ཏན་དང་ཉམས་མྱོང་ལེ་ཤ་ཐོབ་ཅི་པ་ལགས། ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ད་རེས་ལེགས་བཅོས་དང་བསྒྱུར་བཅོས་བཟོ་དོ་ཟེར་ཞུ་ནི་ཨིན། དེ་ནང་དེ་ནང་ལས་ད་རེས་ཀོ་བིཌ་ཀྱི་ཊའིམ་ནང་ལུ་ཀོ་བིཌ་ཀྱི་དུས་ཚོད་འདི་ནང་ལུ་ང་བཅས་མར་ཨོསི་ཊྲེ་ལི་ཡ་དང་ཨ་མེ་རི་ཀ་སྡོད་མི་འདི་ཚུ་རུང་ཁོང་འོང་འབབ་ལུ་གནམ་མེད་ས་མེད་ཐོ་མ་ཕོག་པས་ལགས། ཐོ་མ་ཕོག་པའི་ཁར་ལུ་ཀོ་བིཌ་ཀྱི་སྐབས་ལུ་འདི་ཧེང་སྐལ་ར་ཁོང་གནམ་མེད་ས་མེད་ཏི་རུ་བཟོ་ནི་གོ་སྐབས་ཐོབ་ནུག་པ་ལགས། མི་རློབས་ར་མ་མེད་ནི་འདི་གིས། ད་ཨ་ནི་འབདཝ་ད་རུང་ཕྱིའི་རྒྱལ་ཁབ་ལུ་གོ་སྐབས་མངམ་ཐོན། ང་བཅས་ནང་ལུ་ཏེ་ང་ད་ཅི་གོང་ལས་ཞུ་དོ་བཟུམ་སྦེ་དངུལ་ཕོགས་གནམ་མེད་ས་མེད་ཡར་རེ་བ་དང་རེ་ཆེ་དང་འཁྲིལ་ཏེ་ཕུལ་མ་ཚུགས། དེ་ལས་ད་རུང་ད་རེས་ནངས་པ་གོང་ཚད་ག་ར་ཀོ་བིཌ་ལས་བརྟེན་ཏེ་གོང་ཚད་གནམ་མེད་ས་མེད་ཡར་འཛེགས་འགྱོ། དེ་ལས་ཏེ་ཁོང་ར་དེ་གིས་ལང་མ་ཚུགསཔ་སྦེ་འབད་ནི་འདི་གིས་ཨ་ནི་དགོངསམ་ཞུ་འགྱོཝ་མེན་ན་ཟེར་ལགས། དང་པ་ཅིག་ཕྱིའི་རྒྱལ་ཁབ་ལུ་གོ་སྐབས་གནམ་མེད་ས་མེད་ཡར་སེང་ཡར་སོང་། ང་བཅས་རའི་ནང་ལུ་དེ་བཟུམ་སྦེ་གོ་སྐབས་ང་བཅས་ཀྱིས་སྒྲིག་མ་ཚུགས་པས། ཧེང་སྐལ་ར་གོ་སྐབས་མར་ཕོག་སྦེ་ཡར་སོང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཀོ་བིཌ་ལས་བརྟེན་ཏེ་ཟེར་མི་འདི་ཨ་ནི་ལས་བརྟེན་ཏེ་ཞུ་ཞུཝ་ཨིན་ཟེར་ཞུ་ནི་ཨིན། ཏེ་ང་བཅས་རའི་ནང་ལུ་འདི་ད་ཀོ་བིཌ་ལས་བརྟེན་ཏེ་ཞི་གཡོགཔ་ཚུ་ལུ་འདི་གནམ་མེད་ས་མེད་ཏེ་གནོད་པ་འདི་མ་བྱུངམ་འོང་ཟེར་ཞུ་ནི་ཨིན་ལགས། ཏེ་ད་ནཱ་ཁྱོད་ར་གིས་ཞུ་དོ་བཟུམ་སྦེ་མར་ང་བཅས་མང་ཤོས་ཅིག་ར་སྒེར་སྡེ་ཏེ་དེ་ནང་ལས་ལྟ་བཤལ་ནང་ལུ་ཏེ་ཕྱག་ལཱ་མཛད་མི་འདི་ཚུ་གནམ་མེད་ས་མེད་ར་བྱེམ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན་ལགས། མི་རྗེ་ད་སྤྱིར་བཏང་གི་ལྟ་བ་ལས་འབད་བ་ཅིན་ང་བཅས་ཞི་གཡོགཔ་འདི་གཞུང་དང་མི་སེར་གྱི་བར་ན་གི་ཟམ་བཟུམ་ཅིག་ཨིན་ཟེར་བའི་གི་ཏེ་ལོ་རྒྱུས་འདི་ཧེ་མ་ཡང་དེ་སྦེ་བཤད་དེ་ཡོད་པའི་ཁར་ལུ་ད་ལྟོ་འབད་དེ་འབད་རུང་དེ་སྦེ་ར་མཇལཝ་མས་ལགས། ད་ནི་ཟམ་འདི་ཆད་ཡར་སོངམ་འདྲཝ་ཅིག་འབད་བ་ཅིན་མི་སེར་དང་གཞུང་གི་བར་ན་ལུ་འབྲེལ་བ་ཅིག་ལེགས་ཤོམ་བཞག་མི་ཚུགས་ནི་གི་ཉེན་ཁ་བཟུམ་ཅིག་སྦེ་ཚོར་ཡི། ཏེ་མི་རྗེ་གིས་གསུངས་ཏེ་ད་ཚ་གྱང་ཆེ་ཤོས་འདི་ར་ང་བཅས་ར་གི་ཡར་པི་དང་དེ་ལས་ཡར་གྲོས་ཐག་བཅད་མི་གི་ཏེ་གནས་རིམ་ནང་ཡོད་མི་གི་ཏེ་སྡེ་ཚན་འདི་ཚུ་དགོངས་ཞུ་ཞུ་འབདཝ་ད་ལུ་དེ་ནང་ལུ་ཏེ་ད་ཚ་གྱང་ཅིག་ལངམ་མས། ཏེ་ཚ་གྱང་ཡོདཔ་འདྲཝ་ཅིག་འབད་བ་ཅིན་ཐབས་ལམ་སྟོན་ནི་འདི་ཏེ་ད་མ་བྱིན་མ་ཤེས་ཏེ་མི་ཧ་བས་སྨོ་ཤིག་ལགས། ཏེ་ད་ག་ར་དགོངས་ཞུ་མཛད་ཚརཝ་ད་ལུ་ཏེ་ད་ཚ་གྱང་རྐྱངམ་བཤད་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་ལས་ད་ཐབས་སྡུག་ར་སྡུག་པའི་གི་ཏེ་ལོ་རྒྱུས་སྦེ་འགྱོ་ནི་ཉེན་ཁ་འདུག། ད་ལྟོ་ཐབས་ལམ་ག་ཅི་སྟོན་དོ་ལགས། ལགས། ད་ཨ་ནི་ཚུ་ང་བཅས་ད་ལྟོ་ལེགས་བཅོས་དང་བསྒྱུར་བཅོས་བཟོ་དགོ་མི་གནད་དོན་འདི་ར་ཨ་ནི་ཨིན་ཟེར་ཞུ་དགོ་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་དང་པ་ར་ང་བཅས་ཀྱི་ལྷན་ཁག་གི་གྱངས་ཁ་འདི་དགུ་དགུ་ཕོགཔ་ད་ཨིན་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཉུང་སུ་ཡོད་རུང་ར་ཨ་ནི་ཉུང་སུ་འདི་གིས་ལཱ་འདི་ཧེ་མ་བ་ཡང་དྲག་མགྱོགས་དྲགས་སྦེ་འབད་དགོཔ་འདི་གལ་ཆེ་བས་ལགས། ཏེ་ཨ་ནི་འབདཝ་ད་ད་ང་བཅས་ཀྱི་ཞི་གཡོགཔ་གི་གྱངས་ཁ་འདི་ད་ལྟོ་འབད་བ་ཅིན་361་དེ་ཅིག་འདུག་ལགས། ཏེ་ད་ང་བཅས་ཀྱིས་འབད་བ་ཅིན་འདི་རུང་ཧེ་མ་ལས་ར་Small Compact Efficient Government ཟེར་ཧེ་མ་ར་སླབ་སླབ་ས་ར་འདུག། དེ་འབདཝ་ད་གྱངས་ཁ་འདི་ཡར་འཛེགས་ཏེ་ར་སྡོད་ནུག་པ་ལགས། ད་ད་རེས་འབད་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་གསུང་དོ་བཟུམ་སྦེ་ང་བཅས་མི་སྟོབས་ཆུང་ཀུ་ཨིན་ཉུང་སུ་ལས་བརྒལ་མེད། རོགས་ཡང་དྲག་སྦེ་འབད་དགོ་ཟེར། རོགས་ཀྱིས་བདུན་ཕྲག་གཅིག་ནང་འབད་མི་འདི་ང་བཅས་ཉིནམ་གཅིག་ནང་འབད་དགོ་ཟེར། ད་ཨ་ནི་འབད་ནི་འདི་གིས་ད་རེས་ཀྱི་ལེགས་བཅོས་དང་བསྒྱུར་བཅོས་ཀྱི་གནད་དོན་ངོ་མ་དམིགས་ཡུལ་ངོ་མ་ར་ཅིག་འདི་ཨིན་ཟེར་ཞུ་ནི་ཨིན། ཏེ་ད་མ་པ་ལས་ར་ང་ར་གིས་འབད་བ་ཅིན་འདི་རུང་གྱངས་ཁ་ཡང་ད་རེས་ཞི་གཡོགཔ་འདི་ཚུ་དགོངས་ཞུ་ཡར་སོང་འདུག་པ་ལགས། མ་འགྱོ་དོ་ར་འབད་རུང་གྱངས་ཁ་འདི་ཆུང་ཀུ་བཟོ་བཟོཝ་འོང་ཟེར་ར་མནོ་ཡི་ལགས། ཏེ་སློབ་དཔོན་འཆི་མེད་ཁྱོད་ར་གིས་ག་དེམ་ཅིག་མཁྱེན། ད་རེས་ཞི་གཡོག་ལྷན་ཚོགས་ནང་ལུ་ལེགས་བཅོས་དང་བསྒྱུར་བཅོས་ནང་ལུ་ག་དེམ་ཅིག་དགོངས་ཞུ་ད་ཡི། ད་ང་བཅས་ཡར་ཌའི་རེག་ཊར་དང་སེ་ཀེ་ཊ་རི་ལས་འགོ་བཟུང་སྟེ་ཏེ་མེ་ནེཇ་ཨའུཊ་ཟེར་ད་ང་བཅས་དགོངས་ཞུ་བཏང་མི་འདི་ར་ཏེ་ང་བཅས་ཉུང་སུ་ཅིག་བཟོ་ཞིནམ་ཏེ་ཨ་ནི་ཉུང་མི་འདི་གིས་ཏེ་ཧེ་མ་བ་ཡང་དྲག་སྦེ་འབད། ཏེ་ཉུང་སུ་འདི་བཟོ་ད་པ་ཅིན་དངུལ་ཕོགས་འབད་རུང་ང་བཅས་ཀྱིས་མངམ་ཕུལ་ཚུགས་ནི་མས་པ་ལགས། ཏེ་ད་གྱངས་ཁ་ར་མངམ་སྦེ་ཡོད་མི་འདི་ཨ་ཙི་ལས་བརྒལ་མེད་འདི་བགོ་བཤའ་རྐྱབ་དགོ་ནི་འདི་གིས་ཏེ་དངུལ་ཕོགས་འབད་རུང་ཡང་ལངམ་སྦེ་ཕུལ་མི་ཚུགས་པས། དེ་ལས་ལཱ་གི་གནས་སྟངས་འབད་རུང་ཡང་ལཱ་གི་ས་གོ་ནང་ལུ་ལཱ་འབད་ས་གི་ས་གོ་སྒྲིང་སྒྲིང་ལེགས་ཤོམ་སྦེ་བཟོ་མི་ཚུགས་པས། དེ་ལས་གོ་གནས་གོ་ས་གནམ་མེད་ས་མེད་མཐོ་ལུས་མས་པ་ལགས། ག་ཅི་སྨོ་ཟེར་བ་ཅིན་རུང་གནམ་མེད་ས་མེད་ཡར་ལོ་གྲངས་འབད་རུང་མེད་མི་ལེ་ཤ་ཡོད་ནི་འདི་གིས། ཏེ་ད་ཨ་ནི་ལེགས་བཅོས་དང་བསྒྱུར་བཅོས་བཟོ་ད་པ་ཅིན་གོ་གནས་གོ་ས་ཡང་རང་གི་ལྕོགས་གྲུབ་དང་འཁྲིལ་ཏེ་རང་གི་ལོ་གྲངས་དང་མེནམ་འབད་ཞིནམ་ད་མགྱོགས་དྲགས་སྦེ་མཛད་ནི་གི་ཏེ་གོ་སྐབས་ཕུལ་ནི། གཉིས་པ་སོངམ་ད་ད་རེས་ང་བཅས་དངུལ་ཕོགས་ཀྱི་ ཁོང་ར་ག་ར་གིས་ར་ལེགས་ཤོམ་སྦེ་ར་མཁྱེན་འོང་ཟེར་ཞུ་ནི་སྦེ་ཨིན། ད་མང་ཤོས་ར་ཨ་ནི་ང་བཅས་ཟུར་ཕོགས་ཀྱི་ཐོག་ལས་སྦེ་ཐོབ་ཐང་ལེ་ཤ་འདུག་ནི་པ་ལགས། ཨ་ནི་ཚུ་ག་ར་བཏོག་བཏང་ཡི་ཟེར་ཞུ་ནི་སྦེ་ཨིན། དེ་མེན་པ་ཅིན་འདི་ང་ཐོབ་ཁོ་ག་ཅི་སྦེ་མ་ཐོབ་ཨིན་ན་ཟེར་ཅིག་ཅིག་ང་བཅས་ར་ཨ་ནི་སྦེ་མ་དགའཝ་བཞག་ནུག་པ་ལགས། ཨ་ནི་འབདཝ་ད་སྤྱིར་བཏང་ཀི་ལིན་པེ་ཟེར་ཧིང་སངས་ས་བཟོ་མི་འདི་ཨ་ནི་ཟེར་ཞུ་ནི་སྦེ་ཨིན། ཏེ་ད་ཡར་གོངམ་གོ་ས་འདི་ཚུ་ཌིའུ་ཊི་ཕི་རི་ཐོབ་ཟེར་གནམ་མེད་ས་མེད་མང་ཤོས་ར་མ་དགའ་བས། འདི་ཚུ་ཡང་ང་བཅས་ཀྱིས་བསྡུ་བཏང་ཡི། དེ་ལས་ག་རི་ཀོ་ཊ་འདི་ག་ར་དགོ་པས་ལགས། ཏེ་མ་བྱིན་པ་ཅིན་མི་དགའ། ཏེ་བྱིན་པ་ཅིན་ནི་ལ་ལུ་ཅིག་ཐོབ་མི་འདི་ཚུ་དྲག་པས། མ་ཐོབ་མི་འདི་ཚུ་ཏེ་ཁོང་སེམས་མི་དགའ། ཏེ་དེ་ལག་ལེན་འཐབ་པའི་སྐབས་འདི་ལུ་ཧིང་སངས་ས་སྦེ་མ་པ་ར་ལག་ལེན་མི་འཐབ་པས་ལགས། ཀོ་ཊ་བཙོང་སྦེ་འབདཝ་འོང་། ཏེ་ཨ་ནི་བཟུམ་སྦེ་ཨ་ལ་ཝནསི་འདི་ཚུ་ཡང་ག་ར་གཅིག་ཁར་བརྡབ། ཏེ་ག་ར་ཨ་ནི་འབད་སྒང་ལས་ད་ཅི་ང་གོང་ལས་ཞུ་དོ་བཟུམ་སྦེ་མ་གཞི་འདི་ཁྱོད་ལོ་གཅིག་སྒུག་དགོ་པས་པ་ལགས། ད་འདི་ད་ཟླ་རིམ་ནང་ལུ་རང་གི་འོང་འབབ་འདི་ག་དེམ་ཅིག་ཨིན་ན་ཧིང་སངས་ས་སྦེ་མཐོང་འོང་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལོག་ཤུལ་ལས་ད་ལྟོ་འདི་ཧིང་སངས་ས་བཟོ་ཞིན་ན་ལོག་ཤུལ་ལས་ང་བཅས་དངུལ་ཕོགས་འདི་ཡར་སེང་གནངམ་ད་ལུ་ཏེ་ཨ་ནི་ག་མི་སེར་ཚུ་གིས་ལེགས་ཤོམ་སྦེ་ར་ང་བཅས་ཞི་གཡོགཔ་ཚུ་གིས་ལེགས་ཤོམ་སྦེ་ར་ཧ་གོ་འོང་ཟེར་ཞུ་ནི་སྦེ་ཨིན། ད་ལྟོ་ཚར་གཅིག་ག་ར་གིས་ཏེ་རེ་བ་འདི་དངུལ་ཕོགས་ཡར་སེང་ནི་སྦེ་ཨིནམ་འདྲས་ཟེར། དེ་འབདཝ་ད་ཏེ་ཨ་ནི་གིས་ཁོང་ཨ་ཙི་ཙི་ཐུགས་ད་མ་བདེ་སྨོ་ཟེར། དེ་འབདཝ་ད་དངུལ་ཕོགས་ལས་བརྟེན་ཏེ་དགོངསམ་ཞུ་འགྱོཝ་མས་ཟེར་འདི་ང་ར་གིས་ཏེ་གནམ་མེད་ས་མེད་ཏེ་རེ་རེ་གཉིས་གཉིས་བྱོན་བྱོནམ་སྨོ། དེ་འབདཝ་ད་མང་ཤོས་ཅིག་འགྱོ་མི་འདི་ར་གཙོ་བོ་ར་ད་ཁོང་ད་རེས་ལེགས་བཅོས་དང་བསྒྱུར་བཅོས་འགྱོ་མི་འདི་ལེགས་ཤོམ་སྦེ་ཧ་མ་གོ། ཚ་གྱང་ལང་། དེ་ལས་ད་ཀོ་བིཌ་ཀྱི་ཊའིམ་ནང་ལུ་ཅ་ཆས་འདི་ཚུ་གོང་ཡར་འཛེགས། ཨ་ནི་སྦེ་འབད་ནི་འདི་གིས་ར་ཏེ་དགོངས་ཞུ་འགྱོ་མི་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ར་མ་པ་ལས་ར་ད་ང་བཅས་ནཱ་ང་བཅས་ད་རེས་གཞུང་གིས་འབད་མི་འདི་གུ་ཏེ་ཐུགས་མ་བདེ་ཐུགས་ཁར་མ་ཕབ་ད་དེ་ལས་བརྟེན་ཏེ་འགྱོ་མི་འདི་ཏེ་དེ་སྦེ་མི་འོང་ཟེར་ར་མནོཝ་མས་ཟེར་ཞུ་ནི་སྦེ་ཨིན། མི་རྗེ་དེ་ནང་ལུ་ད་དགོངས་ཞུ་འབད་བའི་གི་གནད་དོན་འདི་ཁག་གཉིས་དེ་ཅིག་སྦེ་ར་ཁོ་གསལ་ཏེ་སྦེ་ཞུ་དོ་ཅིག་འབད་བ་ཅིན་གཅིག་འདི་ད་ནཱ་གིས་གསུང་དོ་བཟུམ་སྦེ་ར་རྩྭ་ག་འབུད་ས་ཆུ་ག་མང་ས་འགྱོ་བའི་གི་གནད་དོན་འདི་བཀག་པའི་གི་ཐབས་ལམ་མིན་འདུག་ལགས། འདི་ག་གིས་བཀག་མི་ཚུགས་པས་ལགས། གཅིག་འདི་ས་གོ་ནང་ལུ་ལཱ་འབདཝ་ད་ལུ་ལཱ་འབད་དགོ་མ་བདེ། བཅའ་དགོ་མ་བདེ། དེ་ལས་བཀོད་རྒྱ་བཏང་མི་མང་སོང་། ཐོབ་ནི་བཅའ་ནི་ཉུང་སོང་། ཨ་ནི་འབད་བའི་གི་གནད་དོན་ལས་བརྟེན་ཏེ་སྦེ་འགྱོ་མི་ཅིག་འདུག་པ་ལགས། དེ་ཚུ་ཡང་ར་ཁོ་གསལ་ཞིན་ན་སྦེ་ག་དེ་སྦེ་དཔྱད་ཞིབ་མཛད་དོ་ག་ལགས། ལགས་སོ། ད་ལྟོ་ང་གིས་ཞུ་མི་འདི་ར་ཨ་ནི་ལགས། ཨ་ནི་འདི་སེལ་ནི་འདི་གནམ་མེད་ས་མེད་གལ་ཆེ་ཟེར་ལགས། ཨ་ནི་ས་གོ་ནང་ལུ་ལཱ་འབདཝ་ད་ལུ་སྟབས་མ་བདེཝ་ཅ་ཆས་ལེགས་ཤོམ་མེད། བཀོད་རྒྱ་བཏང་མི་མང་། དུས་ཚོད་ཟེར་མེད། ཨ་ནི་བཟུམ་འདི་ཚུ་སེལ་དགོ་ཟེར། ཨ་ནི་འབད་ནི་འདི་གིས་ར་ད་རེས་ཞི་གཡོགཔ་ལྷན་ཚོགས་ཀྱི་ལེགས་བཅོས་དང་བསྒྱུར་བཅོས་འདི་ར་འདི་ཨིན་ལགས། ད་ཨ་ནཱ་ལུ་འགན་ཁུར་ག་ཅི་ཨིན་ན་འགན་ཁུར་དང་འཁྲིལ་ཏེ་འགན་འཁྲི་ག་དེ་སྦེ་ཨིན་ན་ཧིང་སངས་ས་སྦེ་ཞི་གཡོགཔ་རེ་རེ་གུ་བཀལ་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་ནང་ལུ་ཡར་ལས་མར་བཀོད་རྒྱ་འདི་ག་གིས་བཏང་དགོཔ་ཨིན་ན་ཨ་ནི་འདི་ཚུ་ད་ད་རེས་ཞི་གཡོགཔ་གི་ལེགས་བཅོས་ནང་ལུ་ཧིང་སངས་ས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ག་ར་ད་ལྟོ་ང་གིས་ཞུ་མི་འདི་ད་ལྟོ་གནམ་མེད་ས་མེད་ཨ་ནི་ལེགས་བཅོས་དང་བསྒྱུར་བཅོས་འབད་ག་འབད་གནམ་མེད་ས་མེད་སྲིད་པའི་ག་འབད་དོ་པ་ལགས། ད་ཨ་ནི་འདི་ཏེ་མར་ཧིང་སངས་ས་སྦེ་ཆགས་པའི་སྒང་ལས་ཏེ་མི་ག་ར་གིས་ཝ་ཨིན་པས་ཧེ་མ་བ་འདི་དྲག་པས་ཟེར་མི་འདི་ཏེ་ཨ་ནི་ཁར་ཚོར་སྣང་བྱུང་ཟེར། ཞབས་ཏོག་ལེན་མི་འབད་རུང་ང་བཅས་ར་མི་སེར་ཚུ་ག་ར་ཞི་གཡོགཔ་ནང་ལུ་ཞི་གཡོགཔ་གི་ང་བཅས་ར་གཞུང་གི་ནང་ལུ་ཡིག་ཚང་ནང་ལས་ཕར་ཞབས་ཏོག་རེ་ལེན་པར་འོང་པ་བྱོན་པ་ཅིན་ཏེ་ཨ་ནི་ཁར་ཧེ་མ་དང་ད་རེས་ཀྱི་ཁྱད་པར་སྦོམ་སྦེ་ར་མཇལ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་ང་རའི་ད་གོང་ལས་ཞུ་དོ་བཟུམ་སྦེ་ལཱ་འདི་མགྱོགས་དྲགས་འབད་བའི་ཁར་ལུ་གནམ་མེད་ས་མེད་སྤུས་ཚད་དང་ལྡནམ་སྦེ་ཏེ་ཧེ་མ་བ་ཡང་དྲགཔ་སྦེ་ཏེ་ཨ་ནི་འབད་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་རང་རང་སོ་གི་ས་གོ་ནང་ལུ་ད་ལྟོ་ག་ར་ཚ་གྱང་ལང་མི་འདི་ཝའི་ང་བཏོན་མི་བཏང་ག་སྨོ། ད་ལྟོ་ར་ང་ཡང་ཁོང་གི་མེ་ནེ་ཇར་མི་འབད་ག་ཟེར་ཨ་ནི་བཟུམ་གྱི་ཐུགས་དོགས་པ་འདུག་པ་ལགས། ཏེ་ལ་ལུ་ཅིག་ལེགས་བཅོས་དང་བསྒྱུར་བཅོས་འདི་ག་ཅི་སྦེ་འབད་ཨིན་ན་ག་ཏེ་ལུ་ཕར་འབད་ཨིན་ན་ལེགས་ཤོམ་སྦེ་ཧ་མ་གོ། ཏེ་ཚ་གྱང་ལང་སྦེ་སྦེ་ཏེ་དེ་སྦེ་བྱོན་མི་འདུག། ང་རའི་ཁ་ཐུག་ལས་འབད་བ་ཅིན་ག་ར་ལུ་ཐུགས་ཚ་གྱང་རྩ་དང་སྤུ་ལས་བཞེས་མི་དགོ། ད་རེས་ལེགས་བཅོས་དང་བསྒྱུར་བཅོས་བཟོ་མི་འདི་གཙོ་བོ་ར་ཨ་ནི་རང་རང་སོ་གི་ས་གོ་ནང་ལུ་ལཱ་འབད་ནི་ལེགས་ཤོམ་སྦེ་འབད་ཚུགསཔ། འགན་ཁུར་ཧིང་སངས་ས་སྦེ་འགན་འཁྲི་འདི་ག་དེ་སྦེ་འབག་ནི་ཨིན་ན་བཀོད་རྒྱ་འདི་ག་གིས་བཏང་ནི་ཨིན་ན་ཁྱོད་ཀྱི་ཞབས་ཏོག་འདི་ག་ལུ་ཕུལ་དགོཔ་ཨིན་ན་ཁྱོད་ར་མར་བཀོད་རྒྱ་བཏང་མི་འབད་བ་ཅིན་ག་དང་ག་ལུ་སླབ་ཨིན་ན། དེ་ལས་གཅིག་གིས་སླབ་ཨེབ་ཀྱིས་འབད་མི་འདི་སླབ་ཨོམ་གྱིས་ཤེསཔ་སྦེ་གཙུག་སྡེ་གཅིག་དང་གཙུག་སྡེ་གཞན་མི་འདི་ཚུ་ག་ར་ཧིང་སངས་ས་སྦེ་ཁ་སླབ་དགོ་པ་འདི་ཨ་ནི་གཙོ་བོ་ར་ད་རེས་ཚུན་ཚོད་ང་བཅས་ཀོ་བིཌ་ཀྱི་ནད་ཡམས་ཐོནམ་ད་ལུ་ང་བཅས་ཉམས་མྱོང་དང་ཡོན་ཏན་ཅིག་སྦོམ་ཤོས་ཅིག་ཨ་ནི་ཐོབ་ཅི་ཟེར་ཞུ་ནི་ཨིན་ལགས། གཙུག་སྡེ་གཅིག་དང་གཅིག་གསུང་གྲོས་གནང་ནི་མིན་ནུག། གཅིག་གིས་འབད་མི་འདི་གཅིག་གིས་མི་ཤེས་པས། ཟེར་རོགས་ཡོད་མི་འདི་བར་སྟོང་དང་ཌུབ་ལི་ཀེ་ཤཱན་གནམ་མེད་ས་མེད་ཨ་ནི་བཟུམ་སྦེ་ཏེ་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ཞི་གཡོགཔ་ང་བཅས་ལེགས་བཅོས་དང་བསྒྱུར་བཅོས་བཟོ་དགོ་མི་གི་གནད་དོན་འདི་ཚུ་གསུངས་སྦེ་གནངམ་ད་གཙོ་བོ་ར་ཨ་ནི་འདི་ཚུ་ཧིང་སངས་ས་སེལ་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་རུང་བཞུགས་མི་འདི་ཚུ་ང་རའི་ཁ་ཐུག་ལས་འབད་བ་ཅིན་འདི་ཧེ་མ་བ་ཡང་དྲགཔ་སྦེ་མ་དང་སྤུ་ལས་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཨ་ནི་གནད་དོན་ནང་ལུ་ག་ར་ཐུགས་ཚ་གྱང་གནམ་མེད་ས་མེད་བཞེས་མི་འདི་དེ་ལས་བརྟེན་ཏེ་ཨིན་པས། ཏེ་དེ་ཐུགས་ཚ་གྱང་བཞེས་མི་དགོ་ཟེར་ཞུ་ནི་སྦེ་ཨིན་ལགས། ཐུགས་ཚ་གྱང་བཞེས་དགོ་པའི་གནད་དོན་ཅིག་འདི་ང་བཅས་ར་ད་རེས་གཞི་བསྒྱུར་གྱི་ལས་རིམ་འདི་ཡུདཔ་ཅིག་ཧ་ལམ་ཧང་སྟོང་མོ་ཚར་ཅིག་སྦེ་ ཏེ་འགོ་བཙུགས་དོ་བཟུམ་ང་བཅས་ར་དེ་ནང་ལུ་ལྟ་རྟོག་འབད་མི་གི་གཙུག་སྡེ་འབད་རུང་ར་ལས་སྡེ་འབད་རུང་ར་འཕྲལ་ཁམས་ཅིག་ཁར་གཞི་བཙུགས་འབད་ཞིནམ་ལས་འཕྲལ་ཐུམ་པོ་ཏེ་ད་དེ་ནང་ལུ་བཀའ་སློབ་དང་བཀའ་རྒྱ་ཚུ་ཐོབ་ཐོབ་བཟུམ་མའི་གི་ཏེ་ཚོར་སྣང་ཅིག་བྱུང་སྲིད་པས། འབདཝ་ད་ལུ་ད་རེས་རྣམ་རྟོག་ལང་དགོ་པའི་རྒྱུ་མཚན་འདི་དེ་ལས་བརྟེན་ཏེ་སྦེ་མེན་ན་ཟེར་བའི་དོགས་པ་ཅིག། ད་ང་བཅས་ཞི་གཡོགཔ་འབད་བ་ཅིན་དེ་གི་སྐྱབས་འཛིན་འདི་རྒྱལ་གཞུང་ཞི་གཡོག་ལྷན་ཚོགས་ཨིན་མས་ལགས། དེ་ལས་གཙུག་སྡེ་འབད་བ་ཅིན་དེ་དང་འཁྲིལ་འཁྲིལ་བའི་སྐྱབས་འཛིན་ལེ་ཤ་འདུག་ལགས། དེ་ཚུ་གིས་ཧེ་མ་ལས་ཨ་ནི་སྐུདཔ་འདི་སྦོ་ཏོ་ཟ་ཡི་ཟ་ཡི་ཟ་ཡི་ག་མཐོ་ས་ལྷོདཔ་ད་ལུ་དེ་བསལ་ཞིནམ་ལས་མ་འགྱོ་བའི་གི་སྐྱོན་ཅིག་ད་རེས་བྱེམ་འདི་དེ་ལུ་ཕོགཔ་མེན་ན་མནོ་བའི་གི་དོགས་པ་ཟ་ཞིནམ་ལས་ད་རེས་ག་ར་ཝའི་ང་ཐོན་མི་འགྱོ་ག་ཟེར་ང་ཐོན་འགྱོ་མི་དགོ་ག་ཟེར་ང་ཨ་ནི་སྦེ་འབདཝ་མས་ང་ཨ་ནི་ལུ་ད་འགྱོ་བ་ཅིན་དྲག་ནི་མས་ཟེར་བའི་གི་ཉེན་ཁ་འདི་ད་རེས་བྱུངམ་མེན་ན་ཟེར་བའི་དོགས་པ་ཟ། ལགས་སོ་ལེགས་པའི་འཆི་མེད། མ་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་གསུང་བཤད་ཚུ་ཚུ་ཏེ་མཇལ་སྦེ་འབདཝ་ད་ལུ་ང་བཅས་གཞུང་གསརཔ་2015ནང་ལུ་ང་བཅས་འགོ་དང་པ་གི་རྒྱལ་ཡོངས་དུས་ཆེན་མར་བསམ་རྩེ་ལུ་འབདཝ་ད་གསུང་བཤད་འདི་ཞི་གཡོགཔ་འདི་བསྒྱུར་བཅོས་འབད་དགོ་ཟེར། གཞི་བསྒྱུར་འབད་དགོ་ལེགས་བཅོས་བཟོ་དགོ་ཟེར་བཀའ་གནང་ཡི་ལགས། དེ་གི་ཧེ་མ་ལས་མི་དབང་མངའ་བདག་རིན་པོ་ཆེ་གསུང་གསུང་ས་ར་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལེགས་བཅོས་བསྒྱུར་བཅོས་ཟེརཝ་ད་ཨ་ནི་བཟུམ་སྦེ་སྦོམ་སྦེ་འབད་མ་ཚུགས་པས་ལགས། ཏེ་དེ་ལས་ཏེ་བསྟུན་གྲོས་འབད་ཚུགས་དགོ་ཟེར། དེ་ལས་ཏེ་བསྟུན་གྲོས་འབད་ག་ལས་ག་དེ་ར་འབད་རུང་ཏེ་མ་གཞི་འདི་ཕར་ང་བཅས་གཙུག་སྡེ་ལེགས་ཤོམ་བཟོ་དགོ་པའི་འབད་དེ་རུང་རང་ལུ་ཕོག་ནི་མས་ཟེར་བ་ཅིན་བསྒྱུར་བཅོས་མི་བཟོ་ཡ་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ཧང་སྟོང་གུ་ད་རེས་ང་རའི་ཞུ་དོ་བཟུམ་སྦེ་དམ་ཅིག་དུས་ཚོད་མིན་ནུག་ལགས། མ་པ་ར་དུས་ཚོད་མེད་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ག་དེ་མགྱོགས་མགྱོགས་འབད་དགོཔ་འདི་གལ་ཆེ། དེ་ལས་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཡོངས་དུས་ཆེན་ན་ཧིང་ནང་ལུ་བཀའ་གནང་ཞིནམ་ད་ཤེས་རིག་དང་ཞི་གཡོགཔ་འདི་མ་ཏ་པུ་ལས་ར་བསྒྱུར་བཅོས་བཟོ་དགོ་ཟེར་འབད་ནི་འདི་གིས་ཏེ་ད་རུང་ཡར་ལས་མར་ཞབས་ཀྱིས་བཀའ་གནང་སྦེ་འབདཝ་ད་ང་བཅས་ཀྱིས་མར་ལས་ཏེ་མགྱོགས་དྲགས་སྦེ་དུས་ཚོད་དང་མཐུན་ཏེ་སྦེ་ང་བཅས་ཀྱིས་ཕུལ་མ་ཚུགས་ལགས། ད་ཨ་ནི་འབད་ནི་འདི་གིས་ད་རེས་མི་དབང་མངའ་བདག་རིན་པོ་ཆེ་གིས་ཏེ་རུང་བཀའ་སློབ་དང་ལམ་སྟོན་འདི་ཚུ་ཡང་མ་བཏུབ་བཏུབ་སྦེ་གནང་། དེ་ལས་ང་བཅས་ཚོགས་ཆུང་འདི་ཚུ་ཡང་ག་ར་ཏེ་དེ་ནང་ལུ་གཞི་བཙུགས་སྦེ་འབད་ནི་འདི་གིས་ཏེ་ཨ་ཙི་མགྱོགས་དྲགས་སྦེ་འགྱོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ། ཏེ་མང་ཤོས་ཅིག་གིས་གསུངམ་མས་བསྟུན་གྲོས་མི་རྐྱབ་པས་ཟེར། ད་བསྟུན་གྲོས་འདི་འབད་དེ་ད་ལོ་ཁལ་ཧ་སྦེ་ཡར་སོང་ཟེར་ལགས། ཏེ་བསྟུན་གྲོས་ག་དེམ་ཅིག་ར་འབད་རུང་ར་རང་ལུ་གནོད་ནི་འབད་བ་ཅིན་འདི་ཏེ་དེ་བསྒྱུར་བཅོས་མ་པ་ལས་ར་བཟོ་མི་ཚུགས་པས། ད་ཨ་ནི་འབད་ནི་འདི་གིས་ད་གཙོ་བོ་ར་རང་དོན་ལུ་མ་བལྟ་བར་རང་གི་གཙུག་སྡེ་ལུ་མ་བལྟ་བར་རང་གི་ཚོང་ལུ་མ་བལྟ་བར་འབད་ཞིནམ་ད་གཞུང་དང་རྒྱལ་ཁབ་ལུ་ཕན་མི་འདི་ག་ཅི་ཨིན་ན་ཨ་ནི་གདོང་ཁར་བཏོན་ཏེ་གིས་སྦེ་ཏེ་ད་རེས་ལེགས་བཅོས་བསྒྱུར་བཅོས་བཟོ་མི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། ལགས། མི་རྗེ། ད་འབྲུག་རྒྱལ་ཁབ་འདི་གོང་འཕེལ་མ་འགྱོ་ག་ཟེར་བ་ཅིན་ལོ་གཅིག་དང་གཉིས་ཀྱི་བར་ན་ལུ་གོང་འཕེལ་ག་དེ་སྦེ་འགྱོ་ཡི་ན་ག་ར་གིས་མཁྱེན་ས་དང་གཟིགས་ས་ཨིན་མས་ལགས། ཏེ་གོང་འཕེལ་འགྱོ་ནི་གི་རིམ་པ་དང་འགྱོ་ཐངས་ཀྱི་རིམ་ལུགས་འདི་དཔེ་སྦེ་ཞུ་འགྱོ་བ་ཅིན་ཤི་ལམ་འགྱོ་མི་དང་སྐྱིད་ཤི་ལམ་འགྱོ་མི་གི་གནད་དོན་གུ་སྦེ་གཞི་བཞག་འགྱོ་བ་ཅིན་ཨ་ནི་ཤི་ལམ་འགྱོ་མི་གི་གནད་དོན་གུ་སྦེ་འགྱོ་ཚུགསཔ་འགྱོ་བ་ཅིན་ལྷོད་ས་འདི་དེ་གིས་ལྷོད། ཁུར་ཆ་འབག་མི་འདི་ས་ཁར་མ་ཞུགས་པར་སོང་བརྟན་ཏོག་ཏོ་སྦེ་ལྷོད་ནི་གི་གོ་སྐབས་འདུག་ལགས། སྐྱིད་ཤི་བཟུམ་སྦེ་ཞིནམ་ལས་ཡར་ཧོམ་རྐྱབ་རྐྱབ་མཆོང་རྐྱབ་རྐྱབ་རྐྱབ་སོང་བ་ཅིན་སྒལ་ཏོ་འབག་མི་འདི་ས་ཁར་ཤོར་བའི་ཁར་ལུ་ས་གོ་ནང་ལུ་ཏེ་ད་ཁོ་དེ་ཅིག་ཁུར་རྐྱབ་སྡོདཔ་ད་ཕར་མི་ལྷོད་ནི་མས་པ་ཟེར། རོགས་ལྷོད་ས་རང་མི་ལྷོད་ནི་མས། ཨ་ནི་བཟུམ་གྱི་ཉེན་ཁ་བྱུང་ནི་གི་ཏེ་ད་གནད་གཞི་ཅིག་སྦེ་ཏེ་མ་པ་ད་ག་དེ་སྦེ་བྱུང་ག་ང་ཞུ་ནི་མེད། ང་གིས་དེ་སྦེ་མཇལཝ་མས་ལགས། ང་ར་གིས་ད་བློ་དམན་པ་ཅིག་ཁ་ཐུག་ལས་དབང་དུ་བཏང་འགྱོ་བ་ཅིན་དེ་སྦེ་མཇལཝ་མས། ལགས། ཨ་ནི་གོང་འཕེལ་གྱི་རིམ་པ་འདི་ད་ཅི་ང་ཞུ་མི་གི་དཔེ་གཉིས་ལུ་བཞག་ཞིནམ་ལས་འགྱོ་བ་ཅིན་ཁུངས་བཙན་མི་བཙན་འདི་འབྲུག་གིས་བཏང་འགྱོ་མི་འདི་མི་མཁྱེན་ད་ནི། ལེགས་པའི་ཅིག་མ་ནི་ལགས། ང་བཅས་ད་ལྟོ་ཚུན་ཚོད་འབྲུག་གི་སྦེ་ར་འགྱོ་སྡོད་ནུག་པ་ལགས། ལགས། དེ་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ར་འབད་བ་ཅིན་ནཱ་གིས་གསུང་མི་འདི་འབད་རུང་བཏུབ་པས། དེ་འབདཝ་ད་ང་བཅས་རའི་གི་ཁྱིམ་ཚང་རྒྱལ་ཁབ་ཨིན་ཌི་ཡ་དང་ཅའི་ན་གཟིགས་པ་ཅིན་རོགས་ད་མཆོངམ་མས་ཟེར་ཏེ་ད་འཕུར་ཏེ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ད་མ་རྒྱབ་ཁར་ལུས་ནི་གི་ཉེན་ཁ་འདུག་ཟེར། ཏེ་ཨ་ནི་འབདཝ་ད་ང་བཅས་དུས་ཚོད་མེད་ཟེར་ཞུ་མི་འདི་དེ་ལས་བརྟེན་ཏེ་ཨིན་ལགས། ད་དམ་ཅིག་ང་བཅས་ཨ་ནི་འབྲུག་གི་བཏང་འགྱོ་བ་ཅིན་ད་ལྟོ་ནཱ་ང་བཅས་ར་དོན་ཚན་ནང་ལུ་ང་བཅས་རའི་མི་སྟོབས་འདི་མགྱོགས་པ་ར་མར་ད་ཡར་ནུག་ལགས། ག་ར་ནཱ་ལུ་མི་ར་མི་ལུས་ནི་མས། ད་ཨ་ནི་འབདཝ་ད་ང་བཅས་ལོ་གཅིག་གཉིས་དེ་ཅིག་ནང་ལུ་ང་བཅས་ཀྱིས་གོ་སྐབས་དེ་བཟུམ་སྦེ་ནཱ་བཟོ་མ་ཚུགས་པ་ཅིན་ཏེ་དེ་ལས་ང་བཅས་ཀྱིས་ཚ་ཁ་མ་ཚུད་པའི་གྲངས་སུ་ཨིན་ཟེར་ཞུ་ནི་ཨིན། དེ་འབདཝ་ལས་བརྟེན་ཏེ་ང་བཅས་ད་མཆོང་རྐྱབ་སྟེ་མེན་པར་ང་བཅས་ག་དེ་མགྱོགས་མགྱོགས་འབད་དགོ་ཟེར་ཞུ་ནི་ཨིན་ལགས། དུས་ཚོད་མེདཔ་ལས་བརྟེན་ཏེ་ཏེ་ད་རེས་ག་ར་རང་རང་བརྩོན་ཤུགས་བསྐྱེད་ཞིནམ་ལས་ཏེ་རྒྱལ་ཁབ་ཀྱི་མཐའ་དོན་ལུ་འབད་དགོཔ་འདི་གལ་ཆེ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་རྒྱབ་ཁར་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་ལོག་ཅི་ར་གསུང་ནི་ཡོད། ང་བཅས་ད་མ་རྒྱབ་ཁར་ལུས་པ་ཅིན་འདི་ཏེ་ཨ་ནི་འབད་བ་ཅིན་མེན་ཏེ་ང་བཅས་ར་གི་ལོག་ཤུལ་ལས་ཨ་ལུ་ཚུ་ལུ་རྩིས་སྤྲོདཔ་ད་ལུ་ཏེ་ང་བཅས་རོགས་འདྲན་འདྲ་སྦེ་འབད་མ་ཚུགས་པ་ཅིན་རོགས་དང་འདྲཝ་སྦེ་འབད་མ་ཚུགས་རུང་རང་འདྲན་འདྲ་ཅིག་འདི་འབད་ར་འབད་དགོ་ཟེར། ཨ་ནི་འབདཝ་ད་ང་བཅས་ཁྱིམ་ཚང་རྒྱལ་ཁབ་སྦོམ་ནི་རོགས་གནམ་མེད་ས་མེད་མཆོང་འགྱོ་བའི་སྐབས་ལུ་ང་བཅས་རྒྱབ་ཁར་ལུས་ནི་མི་འོང་། གོ་སྐབས་འདྲན་འདྲ་ར་བཟུང་དགོ། ཨ་ནི་འབད་ནི་འདི་ང་བཅས་ག་དེ་མགྱོགས་མགྱོགས་ ཏེ་འབད་ཚུགསཔ་འདི་འབད་དགོ་ཟེར་ཞུ་ནི་སྦེ་ཨིན་ལགས། ལགས། མི་རྗེ་བཀའ་དྲིན་ཆེ་ལགས། ད་ད་ལྟོ་ནཱ་ལུ་ང་བཅས་ཀྱི་དུས་ཚོད་ཅིག་ཚང་སོང་ནུག། དོ་རུང་ལྟ་མ་གནས་ཚུལ་གྱི་བར་མཚམས་ཐུང་ཀུ་བཞག་ཞིནམ་ལས་དེ་གི་ཤུལ་མ་ལུ་ད་གནད་དོན་དོ་རུང་ཁག་ཆེ་ཏོག་ཏོ་ཁག་དང་པ་ཅིག་སེལ་དགོཔ་ཏེ་ད་ལུས་ཅི་ལགས། ཏེ་དེ་སེལ་དགོཔ་འདི་ཁག་ཆེ་ཏོག་ཏོ་ར་མས། ག་ཅི་སྨོ་ཟེར་བ་ཅིན་ང་བཅས་ལོག་ཅི་ལོག་ཅི་ནཱ་བུ་ཐུག་དོ་དང་ནཱ་བུ་ཐུག་སྟེ་ཁོམ་མིན་འདུག་ལགས། དེ་འབདཝ་ད་ད་རིས་ནཱ་བྱོན་མི་ཞུ་ཁར་ལུ་གོ་སྐབས་ཞུ་སྟེ་སྦེ་སེལ་དགོཔ་བཅའ་དགོཔ་འདི་ཚུ་ག་ར་སེལ་དཔ་འདྲཝ་ཅིག་འབད་བ་ཅིན་ཏེ་རུང་ལས་རིམ་གཟིགས་མི་འབད་རུང་འདྲ་སྙན་གསན་མི་འབད་རུང་འདྲ་ཁོང་ལུ་ང་བཅས་གོ་བརྡ་ལེགས་ཤོམ་སྦེ་སྤྲོད་ནི་གོ་སྐབས་ཅིག་ཏེ་ནཱ་གིས་གནང་ཡི། ང་གིས་ཕུལ་ཚུགས་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལྟ་མ་འཕྲོ་མཐུད་དེ་ར་ཞུ་སྟེ་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་མི་དང་སྙན་གསན་མི་གནང་མི་ཚུ་གི་ཁ་ཐུག་ལས་གཙོ་བོ་འདི་ར་ང་བཅས་རའི་རྒྱལ་ཁབ་ནང་ལས་ཞི་གཡོགཔ་འདི་ཚུ་དགོངས་ཞུ་འབད་བའི་གི་བྱིའུ་ལེ་ཤ་ཅིག་ར་ཐོན་ཏེ་ཡོདཔ་ག་ར་མཁྱེན་ས་དང་གཟིགས་ས་ཨིན། ཨིནམ་འདྲཝ་ཅིག་འབད་བ་ཅིན་དེ་ཚུ་གིས་ག་ཅི་ལས་བརྟེན་ཏེ་སྦེ་ཐོནམ་ཨིན་ན། ད་ད་ལྟོ་གི་ནང་ལུ་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་ང་བཅས་ཀྱིས་ཞུ་ཡི། དེ་འབདཝ་ད་ལུ་ད་གཞུང་གི་ཁ་ཐུག་ལས་ཐབས་ལམ་དང་སྲིད་བྱུས་འདི་ཚུ་བརྩམ་དོ་ཟེར་གསུངས་ཏེ་དེ་ག་ཅི་དང་ག་ཅི་ར་ཡོདཔ་ཨིན་ན་ལྟ་མ་གི་ལས་རིམ་ནང་མཁྱེན་ཚུགས། ད་ལྟོ་ཚུན་གཟིགས་གནང་མི་ལུ་བཀའ་དྲིན་ཆེ་ལགས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕང་ཤིང་སྤེལ་དང་ནཱ་གླིང་དེ་ལས་བཀའ་གདམས་ཀྱི་ས་གནས་ས་ཁོངས་འཆར་གཞི་བསྐྱར་ཞིབ་གུ་མི་མང་གྲོས་བསྟུན་གྱི་ཞལ་འཛོམས་འདི་སྤྱི་ཟླ་2པའི་སྤྱི་ཚེས་10ལུ་མོང་སྒར་རྫོང་ཁག་གི་ཧེ་མའི་ཚོགས་འདུ་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ག་ར་གིས་ཆད་ལུས་མེད་པར་ཞལ་འཛོམས་ནང་ལུ་དུས་ཚོད་དྲོ་པ་ཆུ་ཚོད་10ལུ་བཅའ་མར་གཏོགས་གནང་ཟེར་ཨིནམ་ད་ག་དེམ་ཅིག་སྦེ་འབྲེལ་ཡོད་སའི་ཇོ་བདག་ཚུ་གིས་བཅའ་མར་གཏོགས་མ་ཚུགས་པ་ཅིན་དབང་ཚད་བྱིན་ཏེ་ངོ་ཚབ་ཚུ་གཏང་དགོ་ཟེར་ཨིན་མས། ཏེ་ཁྱབ་བརྡ་འདི་ལུ་ངོས་ལེན་མེད་པར་ཉོགས་བཤད་རེ་འཐེན་པ་ཅིན་ཞལ་འཛོམས་མཇུག་བསྡུ་བའི་སྒང་ལས་ངོས་ལེན་མེད་པས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་འཐག་རིག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པ་འདི་འཕྲལ་མགྱོགས་ར་འབྲུག་རྒྱལ་འཛིན་འཐག་རིག་སློབ་སྡེ་དང་སྲོལ་འཛིན་ལས་ཁུངས་འོག་གི་འཐག་རིག་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ལུ་གོ་དང་དཀྱི་ར་ཚེམ་དྲུབ་དང་ལྷ་བྲིས་འཇིམ་བཟོ་དང་པར་བརྐོ་ནི་གི་རིག་རྩལ་བསྡོམས་ཏེ་དབྱེ་ཁག་དྲུག་གི་ཐོག་ལུ་འགོ་འདྲེན་འཐབ་ནི་དང་དབྱེ་ཁག་རེ་རེའི་དྲག་ཤོས་གསུམ་ལུ་ངོ་སྦྱོར་ལག་ཁྱེར་དང་གཅིག་ཁར་ཨང་དང་པ་ཐོབ་མི་ལུ་དངུལ་ཀྲམ་110,000། ཨང་གཉིས་པ་ལུ་དངུལ་ཀྲམ་65,000་དང་ཨང་གསུམ་པ་ལུ་དངུལ་ཀྲམ་32,500་རེ་བྱིན་ནི་ཟེར་ཨིན་མས། དེ་འབདཝ་ལས་དང་འདོད་ཡོད་མི་ཚུ་གིས་རང་སོའི་དབྱེ་ཁག་ཚུ་ནང་ཚུད་པའི་ཅ་ལ་ཚུ་བསྣམས་ཏེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་3པའི་གི་སྤྱི་ཚེས་6ལས་20གི་ནང་འཁོད་ལུ་བྱོན་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ཊི་པེ་འབྲུག་པེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་བསྒྱུར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོང་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་བསྒྱུར་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16་གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84་པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་སྤྱོད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེ་དོན་ལུ་Judiciary Escrow Account CD རྩིས་དེབ་ཨང་208989203་ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR code་རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་རྩིས་སྐབས་པར་སློག་སི་ཀིརིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོ་པའི་ཆ་འཇོག་བཟོས་ཡོདཔ་བཞིན་དུ་སྤྱི་ཟླ་2་པའི་སྤྱི་ཚེས་1་ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་77269་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨོཾ་སྭསྟི། ཐུག་གི་སྨྱོ་རྫས་དང་འབྲེལ་བའི་བྱ་ངན་ཚུ་ནང་ལས་གྱངས་ཁ་མཐོ་ཤོས་དེ་ར་སྤྱི་ལོ་2022ལུ་ཐོ་བཀོད་འབད་ཡོདཔ་ཨིན་མས། སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་31ཚུན་སྐྱེས་ལོ་18ལས་24གི་བར་ན་འབད་མི་ན་གཞོན་700ལྷགཔ་ཅིག་གིས་སྨྱོ་རྫས་དང་འབྲེལ་བའི་བྱ་ངན་ཚུ་ནང་གྲལ་ཁར་གཏོགས་ཏེ་ཡོདཔ་ཨིན་མས། ད་རུང་ཁྲིམས་སྲུང་འགག་པ་དང་འཁྲིལ་བ་ཅིན་ན་གཞོན་ཚུ་གིས་སྨྱོ་རྫས་ཚུ་གི་གྲས་ལས་མང་ཤོས་ཅིག་སྐྱེད་ཧང་འདི་སྤྱོད་དོ་ཡོདཔ་ཨིནམ་ད་སྨྱོ་རྫས་སྤྱོད་མི་གི་བྱ་ངན་མཐོ་ཤོས་འདི་ཡང་ཐིམ་ཕུག་ལུ་ཨིནམ་སྦེ་ཐོ་བཀོད་འབད་ནུག། ཏེ་འདས་པའི་ལོ་དག་པ་ཅིག་ནང་ནད་ཡམས་འདི་མ་ཐོན་པ་ཅིན་ན་གཞོན་དང་འབྲེལ་བའི་སྨྱོ་རྫས་ཀྱི་བྱ་ངན་འབད་མིའི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་བཀོད་མི་ནང་ན་གཞོན་ཚུ་ལུ་སྨྱོ་རྫས་ག་དེ་སྦེ་སྤྱོད་དོ་ག་དེ་དང་འཁྲིལ་ཏེ་དུས་ཚོད་ཁར་ལུ་བསླབ་སྟོན་དང་ལམ་སྟོན་ཚུ་འབད་དོ་ཟེར་ཨིན་མས། དེ་བཟུམ་སྦེ་ཁེབ་ས་མེད་པའི་ལས་སྡེ་ན་གཞོན་ལམ་སྟོན་གྱིས་ཡང་ན་གཞོན་སྨྱོ་རྫས་ལག་ལེན་འཐབ་མི་དང་ལག་ལེན་མ་འཐབ་མི་ཚུ་ལུ་སྨྱོ་རྫས་བཀག་ནི་གི་ཐབས་ལམ་གྱི་སྐོར་ལས་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་སྦེ་བཤད་ཅི། ཏེ་ཐོ་བཀོད་དང་འཁྲིལཝ་ད་སེམས་ཁམས་འཁྲུག་རྫས་དང་ཟས་རིགས་ལོག་སྤྱོད་འབད་མི་ནང་ལུ་གྲལ་ཁར་གཏོགས་མི་ན་གཞོན་མང་ཤོས་ཅིག་ར་གནས་སྟངས་མ་འདྲཝ་ཚུ་ལུ་བརྟེན་བྱུང་དོ་ཡོདཔ་ཨིན་མས། We focus on providing livelihood support. ང་བཅས་ཀྱིས་དཀའ་ངལ་བྱུང་སྟེ་སྡོད་མི་ཨ་ལུ་དང་བཟའ་ཚང་ཚུ་ལུ་ཁོང་གི་དཀའ་ངལ་སེལ་ནི་དང་འཚོ་བའི་གནས་སྟངས་ཡར་དྲག་གཏང་ཐབས་ལུ་རྒྱབ་སྐྱོར་ཚུ་འབད་དོ། དེ་ཡང་ཨ་ལུ་དང་བཟའ་ཚང་ཚུ་གི་སྤྲོ་བ་དང་དང་འདོད་དང་ཁོང་གི་ལྕོགས་གྲུབ་དང་བསྟུན་ཁོང་རའི་འོང་འབབ་བཟོ་ནི་གི་དོན་ལས་ཚོང་ལཱ་གི་རྒྱབ་སྐྱོར་ཚུ་འབད་དོ། From the difficult circumstances they are living in. དེ་བཟུམ་སྦེ་ཕུན་ཚོགས་གླིང་ལུ་ཡོད་མི་དགའ་སྐྱིད་ལྟེ་བ་གིས་ཡང་ན་གཞོན་སྨྱོ་རྫས་སྤྱོད་མི་ཚུ་ལོག་སྟེ་ར་མི་སྡེ་ནང་འཐོན་ཏེ་སྡོད་ནི་གི་དོན་ལས་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ང་བཅས་ཀྱི་ཨེགསི་པི་རི་ཡེནསི་ཁོང་ལུ་ཤེར་འབད། དེ་ལས་ང་བཅས་ཀྱིས་ཁོང་ལུ་རི་ཧེབ་འདི་ཚུ་ལུ་མོ་ཊི་ཝེཊ་འབད་ནི་གི་ཊའི་འབདཝ་ང་བཅས་ཀྱིས། དེ་ལས་རི་ཧེབ་ནང་འགྱོ་མི་འགྱོ་ཚུགས་ནི་ལའིཀ་ཕའི་ནཱན་ཤལ་སཔོརཊ་ཡོད་མི་འདི་ཚུ་ལུ་ང་བཅས་ཀྱིས་རི་ཧེབ་ནང་ང་བཅས་ཀྱིས་ར་ཕར་ཨེསི་ཀོརཊ་འབད་སྦེ་ར་ང་བཅས་ཀྱིས་ཕར་ཅིག་ཅིག་སྐྱེལ་བྱིན་ཟེར་ཞུ་ནི་ལགས། ལེ་བར་མི་ནིསི་ཊི་ཅིག་ཁར་ཧ་ལམ་སྦེ་ཁོང་ལུ་ང་བཅས་ཀྱིས་སི་ཀིལ་ཌི་ཝེ་ལོབ་མེནཊ་དེ་ལས་ང་བཅས་ནཱ་ན་གཞོན་ལམ་སྟོན་ང་བཅས་ཀྱི་པེ་རེནཊ་ཨོར་ག་ནའི་ཟེ་ཤཱན་ཁོང་དང་གཅིག་ཁར་ཧ་ལམ་སྦེ་ང་བཅས་ཀྱིས་སི་ཀིལ་ཌི་ཝེ་ལོབ་འབད་སྦེ་ཁོང་འདི་ཚུ་ལུ་ང་བཅས་ཀྱིས་རི་ཨིན་ཊི་གེ་རེ་ཤཱན་འབད་དོ་ཟེར་ཞུ་ནི་ལགས་ང་བཅས་ཀྱིས། ཏེ་ཁྲིམས་སྲུང་གི་ཐོ་བཀོད་དང་འཁྲིལཝ་ད་ཧེ་མའི་ལོ་ལྔའི་རིང་སྨྱོ་རྫས་དང་འབྲེལ་བའི་བྱ་ངན་2700ལྷགཔ་ཅིག་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ལགས་ལགས། ད་གནད་དོན་འདི་ཚུ་གི་སྐོར་ལས་ཏེ་ཁ་གསལ་སྦེ་ཧ་གོ་ནི་གི་དོན་ལུ་ང་གིས་ན་གཞོན་ལམ་སྟོན་གྱི་ཏེ་ལས་རིམ་འགོ་དཔོན་ཡེ་ཤེས་དངོས་གྲུབ་དང་ཕྱག་འདི་དངོས་མཐོང་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི། ལགས་ལགས། ད་རིས་ད་སློབ་དཔོན་ཡེ་ཤེས་ཀྱིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་དང་པ་འདི་ར་ལགས། ད་ཁྲིམས་སྲུང་གི་ཁ་ཐུག་ལས་ད་ན་གཞོན་འདི་ཚུ་གིས་ད་སྨྱོ་རྫས་སྤྱོད་མི་གི་གྱངས་ཁ་འདི་ཡར་སེང་འགྱོ་དོ་ཟེར་སླབ་པའི་སྒང་ལས་ཏེ་དེ་དང་བསྟུན་བསྟུན་མི་གི་ད་ན་གཞོན་ལམ་སྟོན་གྱི་ཧོངས་ལས་ཡང་ད་ན་གཞོན་འདི་ཚུ་ལེ་ཤ་འོང་དོ་སྨོ་ལགས། ནཱ་འབད་ས་ལུ་ད་ཨ་ནི་འབདཝ་ད་ལུ་ད་རེས་ནཱ་འབད་ན་གཞོན་ལམ་སྟོན་གྱི་ཁ་ཐུག་ལས་ད་ན་གཞོན་ཚུ་ལུ་ཞབས་ཏོག་བྱིན་མི་ན་གཞོན་ག་དེམ་ཅིག་ཡོད་ག་ཟེར་ལགས། ལགས་ལགས། ད་ལྟོ་ང་བཅས་ད་ཁག་གསུམ་སྦེ་ཡོད་པས་ལགས། ད་ན་གཞོན་ཚུ་གིས་ན་གཞོན་དང་ཨ་ལུ་ཚུ་གིས་འབདཝ་ད་ལུ་ང་བཅས་ཁྲིམས་དང་རྒྱབ་འགལ་འགྱོ་མི་གི་གཅིག། དེ་ལས་ཏེ་གནས་སྟངས་འཚུབ་དྲགས་ནང་ལུ་ཡོད་མི་ཁོང་ཨ་ལུ་ཁག་གཉིས་སྦེ་ལགས། ལགས། ཏེ་ད་གནས་སྟངས་འཚུབ་དྲགས་ནང་ལུ་ཡོད་མི་གི་ཨ་ལུ་བཟུམ་ཅིག་འབད་བ་ཅིན་ད་རིས་འབདཝ་ད་ན་ཧིང་ང་བཅས་ཧ་ལམ་ཁོང་ཨ་ལུ་600ལྷགཔ་ཅིག་གི་བཟའ་ཚང་དང་མཉམ་ལཱ་འབད་ཡི་ཟེར་ཞུ་ནི་ཨིན་ལགས། ཏེ་ཁྲིམས་དང་རྒྱབ་འགལ་འགྱོ་མི་འབད་བ་ཅིན་ན་ཧིང་ང་ར་ཡིག་ཚང་ནང་འོང་མི་ཤུལ་ལས་ན་ཧིང་གི་ལོ་འདི་ནང་ལུ་ར་ཁོང་ཨ་ལུ་50དེ་ཅིག་ཁྲིམས་དང་རྒྱབ་འགལ་འགྱོ་སྦེ་ཐོན་ཡི། ནི་ང་བཅས་ཕར་ན་གཞོན་ལམ་སྟོན་གྱི་ཁ་བསྒྱུར་གྱི་ལས་རིམ་དོན་ལུ་ལགས། ལགས། དེ་ལས་ད་རིས་ཚུན་ཚོད་འབདཝ་ད་ལུ་མར་རྩི་མ་གཤམ་ལུ་ལགས་YDRC ཟེར་ན་གཞོན་གོང་འཕེལ་དང་ཉམས་གསོ་ལྟེ་བ་ཟེར་ཞུ་རུང་བཏུབ་པས། ནི་ནང་ལས་ཁྲིམས་དང་རྒྱབ་འགལ་འགྱོ་མ་གི་བཙོན་ཁྲིམས་འདི་ཚང་སྦེ་འོང་མི་ཨ་ལུ་འབད་བ་ཅིན་ད་རིས་འབདཝ་ད་ལུ་ཧ་ལམ་ཁོང་49དེ་ཅིག། ལགས། དེ་ལུ་ང་བཅས་ཀྱིས་ཞབས་ཏོག་ཕུལ་ཚུགས་ཅི་ཞུ་ནི་ལགས། ལགས་ལགས། ད་དེ་ནང་ལུ་ཁྲིམས་དང་རྒྱབ་འགལ་ཟེརཝ་ད་ལུ་ད་ཨ་ལུ་ལ་ལུ་ཅིག་ཨརཝ་རྐུ་བྱིའུ་གསོད་ཨ་ནི་འབད་མི་འོང་། ཏེ་ད་སྨྱོ་རྫས་རྐྱངམ་ཅིག་དང་འབྲེལ་བ་ཡོད་མི་གི་ན་གཞོན་འབད་བ་ཅིན་ཞབས་ཏོག་ལེན་མི་ག་དེམ་ཅིག་གི་རྩིས་ཡོད་ག་ཟེར་ལགས། ལགས་ལགས། ད་ནི་ཏན་ཏན་ཅིག་སྦེ་ད་སྨྱོ་རྫས་རྐྱངམ་ཅིག་འབད་བ་ཅིན་ནི་ད་རིས་ར་འདི་ཞུ་མི་ཚུགས་པས། ཨིན་ཏེ་ར་འབད་རུང་ད་མར་རྩི་མ་གཤམ་ལས་འོང་མི་འབད་དེ་ར་འབད་རུང་འདྲ། ཏེ་ན་ཧིང་ང་བཅས་ནཱ་ཁ་བསྒྱུར་གྱི་ལས་རིམ་འདི་ནང་ལུ་བཅའ་མར་གཏོགས་མི་འབད་དེ་ར་འབད་རུང་འདྲ། ཁོང་ད་སྨྱོ་རྫས་དང་སེམས་ཁམས་འཁྲུག་རྫས་ལོག་སྤྱོད་མ་འབད་མི་འདི་ཁོང་གྱངས་ཁ་གཉིས་གསུམ་ཅིག་ལས་མི་འོང་ཟེར་ཞུ་ནི་ཨིན་ལགས། ཁོང་ལགས། མང་ཤོས་ཅིག་ར་ད་ཁྲིམས་དང་རྒྱབ་འགལ་འགྱོ་ཡི་ནམ་འདི་ལུ་ངན་ལྷད་འདི་སོ་སོ་ཅིག་འཐབ་སྟེ་ར་འབད་རུང་ནི་དང་རིགས་བསྒྲེས་ཏེ་གིས་སྦེ་མར་སྨྱོ་རྫས་ཡང་སྨྱོ་ཆང་ལག་ལེན་འཐབ་མི་འདི་ཐད་རི་བ་རི་ར་ཡོད་ལགས། ལགས། ད་ནཱ་ན་གཞོན་ལམ་སྟོན་གྱི་ཁ་ཐུག་ལས་ད་ན་གཞོན་ཚུ་ལུ་ཞབས་ཏོག་ཟེརཝ་ད་ལུ་ད་ཞབས་ཏོག་གི་རིགས་ག་ཅི་ག་ཅི་བཟུམ་ར་ཕུལ་ནི་ཡོདཔ་ཨིན་ན་ཟེར་ལགས། ལགས་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་གཅིག་འདི་ང་བཅས་གནས་སྟངས་འཚུབ་དྲགས་ནང་ཡོད་མི་ཨ་ལུ་འདི་ཚུ་གཅིག་ཁྲིམས་དང་རྒྱབ་འགལ་འགྱོ་མི། ཏེ་གཅིག་འདི་ང་བཅས་ཀྱིས་སྐྱིལ་བསྒྲགས་དང་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་ནི་ཡོད་ལགས། ཏེ་ད་ཁོང་ ད་སེམས་ཁམས་འཁྲུག་རྫས་འབད་རུང་འདྲ་སྨྱོ་རྫས་འབད་རུང་འདྲ་སྨྱོ་ཆང་འབད་རུང་འདྲ་ནི་སྔོན་འགོག་འབད་ནི་གི་དོན་ལུ་ལགས་ལག་ལེན་འཐབ་མ་བཅུག་ནི་གི་དོན་ལུ་དང་པ་ཅིག་ལུ་ང་བཅས་ཀྱིས་Children Living in Difficult Circumstances ཟེར་ཁོང་ལུ་ང་བཅས་ཀྱི་ཁ་ཐུག་ལས་case management ཟེར་ལགས། རེ་ཚེ་འབདཝ་ད་ལུ་immediate support ཟེར་ད་སྐབས་ཐོབ་ཅིག་གི་དོན་ལུ་ཆ་རོགས་འབད་དགོཔ་སྦེ་ཐོནམ་མས། ཏེ་མང་ཤོས་ཀྱི་ནང་ལུ་ང་བཅས་ཀྱིས་ཁོང་ར་ཡུན་བརྟན་སྦེ་མི་ཚེ་འཚོ་སྐྱོང་འབད་ཐབས་ལུ་ནི་ནང་ལུ་ང་བཅས་ཀྱིས་livelihood support ཟེར་ཕུལ་ནི་ཡོད་ལགས། ཏེ་སྔོན་འགོག་འབད་ནི་གི་ལས་རིམ་ཅིག་འདི་ཨ་ནི་སྦེ་ཡོད་ལགས། ད་ང་བཅས་ཀྱིས་ལཱ་འབད་དེ་འབདཝ་ད་ལུ་ཁྲིམས་དང་རྒྱབ་ཀྱི་འགྱོ་མི་ཨ་ལུ་མང་ཤོས་90%བ་ལྷགཔ་སྦེ་ཏེ་གནས་སྟངས་འཚུབ་དྲགས་ནང་ལས་འོང་མི་ཨ་ལུ་ཙང་ཙང་ཨིན་པས། ནི་དང་འདྲཝ་སྦེ་མར་རྩི་མ་ཤམ་གྱི་ཨ་ལུ་ཚུ་གིས་བཙོན་ཁང་ནང་འབད་དེ་ར་འབད་རུང་98%འདི་རུང་གནས་སྟངས་འཚུབ་དྲགས་ནང་ལས་ཐོན་མི་ཙང་ཙང་ར་ཨིན་པས་ལགས། ནི་འབདཝ་ལས་བརྟེན་ད་གནས་སྟངས་འཚུབ་དྲགས་ནང་ཡོད་མི་ཨ་ལུ་འདི་ཚུ་ལུ་ང་བཅས་ནི་བཟུམ་གྱི་རྒྱབ་སྐྱོར་ཕུལ་དོ། ནི་དང་འདྲཝ་སྦེ་ང་བཅས་ལུ་ཨ་ལུ་འདི་ཚུ་གི་གནས་སྐབས་ཀྱི་ཏེ་སྡོད་ཁྱིམ་ཟེར་shelter services ཡང་ཡོད་ལགས། ཏེ་ནི་ནང་ལུ་ད་ཐད་རི་བ་རི་སྦེ་ར་དུས་ཚོད་ལས་ར་ཁོང་ཁོང་ར་གི་ད་ཉེན་སྐྱོབ་འབད་ནི་གི་དོན་ལུ་ཏེ་ཁོང་ཁོང་ར་གི་གནས་སྟངས་འདི་གནམ་མེད་ས་མེད་ཉེན་ཁ་ཅན་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ནི་ནང་ལུ་ཡང་ང་བཅས་གནས་སྐབས་ཀྱི་སྡོད་ཁྱིམ་གྱི་ཞབས་ཏོག་ཕུལ་དོ། ནི་ནང་ལུ་ད་རིས་འབདཝ་ད་ཧ་ལམ་ཁོང་ཨ་ལུ་70དེ་ཅིག་ལུ་ང་བཅས་ཀྱིས་ཞབས་ཏོག་ཕུལ་ཡི་ཟེར་ཞུ་ནི་ཨིན་ལགས། ཏེ་ད་ནི་འདི་སྔོན་འགོག་འབད་ནི་གི་ཨིན་པས། ཨ་ལུ་ཁྲིམས་དང་རྒྱབ་ཀྱི་འགྱོ་ཚར་ཞིནམ་ལས་ང་བཅས་ཀྱིས་དང་པ་ཅིག་ལུ་མར་རྩི་མ་ཤམ་ལས་འོང་མི་ཨ་ལུ་འདི་ཚུ་ལུ་ཁོང་གི་མི་ཚེ་ཉམས་གསོ་གི་རྒྱབ་སྐྱོར་ཕུལ་དོ་ལགས། མར་ལས་ཡར་འོངམ་ད་ལུ་ཁོང་ད་དཀའ་ངལ་འདྲཝ་མ་འདྲཝ་ལེ་ཤ་མྱོངམ་མས། ཨ་ནི་སྦེ་འབདཝ་ད་ལུ་མི་ཚེ་འཚོ་སྐྱོང་གི་ཉམས་གསོ་མི་ཚེ་ཉམས་གསོ་གི་ཏེ་ད་རྒྱབ་སྐྱོར་ཕུལ་དོ། ནི་དང་འདྲཝ་སྦེ་ཏེ་ངན་ལྷད་གནམ་མེད་ས་མེད་ཚབས་ཅན་སྦེ་མ་འབད་མི་ལགས། ཨ་ལུ་ཁྲིམས་དང་རྒྱབ་འགལ་འགྱོ་མི་འདི་ཚུ་ལུ་ང་བཅས་ཀྱིས་ཁ་བསྒྱུར་གྱི་ཞབས་ཏོག་ཟེར་འབྲུག་གི་ཨ་ལུ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་2011ཅན་མའི་དགོངས་དོན་ལྟར་དུ་ཞབས་ཏོག་གི་ཁ་བསྒྱུར་གྱི་ཞབས་ཏོག་འདི་ཚུ་ཡང་ཕུལ་དོ་ཟེར་ཞུ་ནི་ཨིན་ལགས། ལགས་ལགས། ད་ཞབས་ཏོག་འདི་ཚུ་ལེ་ཤ་འདུག། ཏེ་ཞབས་ཏོག་འདི་ཚུ་ཕུལ་བའི་གི་ནམ་དུས་ལུ་སྟབས་བདེཝ་དང་མ་བདེཝ་འདི་ཚུ་ག་དེ་སྦེ་ག་ཅི་བཟུམ་ར་བྱུང་ནི་འདུག་ག་ཟེར་ལགས། ལགས་ལགས། ད་ཨ་ནི་ཞབས་ཏོག་གི་གྲལ་ཁ་ལས་གཅིག་འདི་ང་བཅས་མར་ཕུན་ཚོགས་གླིང་གི་ཅིག་ཞུ་བརྗེད་སོཔ་མས་ལགས། ཕུན་ཚོགས་གླིང་ནང་ལུ་Happiness Center ཟེར་མི་ཅིག་ཡོད་ལགས། ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཁོང་ན་གཞོན་དང་རྒན་ཤོས་ཚུ་གི་དོན་ལུ་ནི་བཟུམ་གྱི་the after care services ཟེར་ལགས། ཁོང་ཉམས་གསོ་ལྟེ་བ་འདི་ཚུ་ནང་ལས་མཐར་འཁྱོལ་ཏེ་འོང་། ཏེ་མཐར་འཁྱོལ་ཚར་ཞིནམ་ལས་མི་སྡེ་གི་ཁ་ཐུག་ལས་བཟའ་ཚང་ཁ་ཐུག་ལས་རྒྱབ་སྐྱོར་ཅིག་མེད་པ་ཅིན་འདི་ནང་ལུ་རི་ལེཔསི་ཟེར་འགྱོ་ནི་གི་ཉེན་ཁ་གནམ་མེད་ས་མེད་སྦོམ་སྦེ་ར་འདུག། ཨ་ནི་འབདཝ་ལས་བརྟེན་མར་Happiness Center ཟེར་མི་ཅིག་ཡོད། ཏེ་ད་དཀའ་ངལ་གྱི་ཐད་ཁར་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་འདི་རྒྱབ་སྐྱོར་ག་དེ་དྲག་དྲག་བྱིན་ནི་གི་མནོ་བསམ་ར་ཨིན། ཨིན་དེ་ར་འབད་རུང་ད་ཡུན་བརྟན་གྱི་མི་ཚེ་འཚོ་སྐྱོང་གི་ཞབས་ཏོག་འདི་ཕུལཝ་ད་ལུ་ད་དང་པ་ཅིག་འདི་ང་བཅས་མི་སྡེ་གི་གཞུང་མིན་ལས་སྡེ་ག་ར་གི་དཀའ་ངལ་ཅིག་འདི་ཨ་ནི་ར་འོང་། ད་མ་དངུལ་མ་ལང་པའི་གི་དཀའ་ངལ་འདི་ར་ཨིན་པས། ནི་དང་རིགས་བསྒྲེས་ཏེ་གིས་སྦེ་ང་བཅས་ཁ་བསྒྱུར་གྱི་ལས་རིམ་འདི་ཚུ་བརྩམས་སྦེ་འབདཝ་ད་ལུ་ཁ་བསྒྱུར་གྱི་ལས་རིམ་འདི་ནང་ལུ་ཡང་སྟབས་གཅིག་ཁར་སྦེ་ད་ད་རེས་ནངས་པ་གི་ད་གོང་ལས་ཞུ་དོ་བཟུམ་སྦེ་ཁོང་ལེ་ཤ་སྦེ་ད་ངན་ལྷད་འཐབ་མི་ཁོང་ཨ་ལུ་ཁྲིམས་དང་རྒྱབ་འགལ་འགྱོ་མི་ལེ་ཤ་སྦེ་སྟབས་གཅིག་ཁར་སྦེ་ཐོན་ཐོནམ་ད་ལུ་མི་སྟོབས་མ་ལང་པའི་གི་དཀའ་ངལ་ཨ་ནི་བཟུམ་གྱི་དཀའ་ངལ་འདི་ཚུ་ཐོནམ་མས་ཟེར་ཞུ་ནི་ལགས། ལགས་ལགས། ད་མི་སྟོབས་ཟེརཝ་ད་ལུ་ད་ནཱ་ན་གཞོན་ལམ་སྟོན་གྱི་ནང་ལུ་ད་ན་གཞོན་ཁྲིམས་དང་རྒྱབ་འགལ་འགྱོ་མི་གི་གནས་སྟངས་ཚབས་ཆེན་ཨིནམ་དང་འཁྲིལ་ཏེ་གིས་སྦེ་ད་མཁས་མཆོག་འདི་ཚུ་ཡོང་དགོ་པས་ལགས། ཨ་ནི་འབདཝ་ད་ལུ་ད་ན་གཞོན་ལམ་སྟོན་ནང་ལུ་མི་སྟོབས་བསྡོམས་ཏེ་འབད་བ་ཅིན་ག་དེམ་ཅིག་གི་རྩིས་ཡོད་ཟེར་ག་ཟེར། ང་བཅས་ད་རེས་16ཡོད་ལགས། 16ཡོད་མི་ནང་ལས་ང་བཅས་ནཱ་ཡིག་ཚང་ལྟེ་བ་ནང་ལུ་ང་བཅས་ལྔ། དེ་ལས་ཏེ་ང་བཅས་རྫོང་ཁག་བཞི་ནང་ལུ་ལགས། ཏེ་ཐིམ་ཕུག་རྩིས་ཏེ་འབད་བ་ཅིན་རྫོང་ཁག་ལྔ་མས། རྫོང་ཁག་ལྔ་ནང་ལུ་case management officers ཟེར་ཁོང་རེ་རེ་ཡོད་ལགས། དེ་ལས་ང་བཅས་མར་གནས་སྐབས་ཀྱི་སྡོད་ཁྱིམ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཁོང་caregivers ཟེར་ཁོང་caregivers གསུམ། ནི་དང་གཅིག་shelter manager གཅིག་དང་ང་བཅས་counsellor གཅིག་ཡོད་ལགས་ད་རེས། ད་གཅིག་འདི་ད་གནད་དོན་གཅིག་འདི་ད་ནད་མ་འོངམ་ལས་རིམ་གྲོ་དང་ཆུ་མ་འོངམ་ལས་གཡུར་བ་ཟེར་སླབ་དོ་བཟུམ་སྦེ་ན་གཞོན་འདི་ཚུ་ད་ཁྲིམས་དང་རྒྱབ་འགལ་མ་འགྱོ་བའི་སྒང་ལས་ར་ཁོང་ཆ་ཁྱབ་བཀག་རྐྱབ་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་འབདཝ་ད་ལུ་ད་ན་གཞོན་ལམ་སྟོན་གྱི་ཁ་ཐུག་ལས་ད་ལས་རིམ་འདྲཝ་མ་འདྲཝ་འདི་ཚུ་ག་ཅི་བཟུམ་ཅིག་ར་ཡོད་ག་ཟེར་ལགས། ལགས་ལགས། ཏེ་ད་ཅི་ཞུ་དོ་བཟུམ་སྦེ་གཅིག་འདི་awareness དང་advocacy ལགས། ཏེ་གཉིས་པམ་གྱི་ཐད་ཁར་ལྷོདཔ་ད་ལུ་ད་རེས་ཨ་ལུ་ཏེ་རྒྱ་སྐྱེད་ནི་བཟུམ་འབད་མི་གཙོ་བོ་ཅིག་ར་charity begins at home ཟེར་སླབ་སྦེ་ཁྱིམ་ནང་གི་གནས་སྟངས་འདི་ར་ཨིན་པས་ལགས། ཕམ་གྱིས་དུས་ཚོད་ཅིག་བཏོན་སྦེ་སྦེ་རང་གི་ཨ་ལུ་ལུ་བྱམས་སྐྱོང་ཅིག་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ནི་འདི་ཨ་ལུ་གིས་ཕྱི་ཁ་ལས་འཚོལ་ནི་འགོ་བཙུགས་མས་ལགས། རང་གི་ཆ་རོགས་ནང་ལས་འཚོལ་ནི་འགོ་བཙུགས། ཁྲོམ་བཤད་རྐྱབ་སྟེ་མར་རང་དགའ་བ་ཅིག་ཉོ་ནི་གི་དོན་ལུ་ཐབས་ཤེས་མ་འདྲཝ་མ་འདྲཝ་ལེ་ཤ་བཏོན་ནི་འདུག། ལགས། ནི་འབདཝ་ལས་བརྟེན་ཏེ་གིས་སྦེ་ནི་དང་འཁྲིལ་འཁྲིལཝ་གི་ང་བཅས་awareness དང་advocacy ཟེར་ལགས། འཕྲལ་ཁམས་ཅིག་ཁར་ར་ང་བཅས་End Violence Against Children ཟེར་ ད་ཡུ་ནི་སེཕ་གི་ཁ་ཐུག་ལས་སྦེ་རྒྱབ་སྐྱོར་མཛད་དེ་གིས་སྦེ་ནད་བཟུང་གི་སྐྱིལ་དྲགས་ཀྱི་ལས་རིམ་ཅིག་འབད་ཡི། ཏེ་ཨ་ནི་དང་འདྲཝ་སྦེ་ང་བཅས་ཀྱི་ཀེསི་མེ་ནེཇ་མེནཊ་འདི་ལགས་Children Living in Difficult Circumstances གི་མི་ཚེ་འཚོ་སྐྱོང་འདི་དཔལ་འབྱོར་གྱི་གནས་སྟངས་འདི་གོང་འཕེལ་གཏང་ནི་གི་དོན་ལུ་ནད་བཟུང་གི་རྒྱབ་སྐྱོར་ཚུ་ཕུལ་དོ་ལགས། ལགས་ལགས། ད་ན་གཞོན་ཚུ་ལུ་སྟབས་མ་བདེཝ་ཅིག་ཁྲིམས་དང་རྒྱབ་འགལ་འགྱོ་མི་ཚུ་ལུ་སྟབས་མ་བདེཝ་ཅིག་འདི་ད་ཀུ་ལིང་པི་རི་ཡཌ་ཟེར་ཁོང་ཆ་ཁྱབ་ད་རྒྱབ་འགལ་འགྱོ་བའི་གི་ཤུལ་ལུ་ད་བཅོ་ཁ་རྐྱབ་འབད་ཚརཝ་ད་ལུ་དེ་དང་བསྟུན་བསྟུན་མི་གི་ད་དུས་ཚོད་ཅིག་བཞག་ནི་འདུག་པ་ལགས། ག་ཅི་ར་འབད་རུང་ད་ཨ་ནི་འདི་གི་སྐོར་ལས་ད་མདང་ཞག་ཡང་རུང་སྤྱི་ཚོགས་ནང་ལུ་ཡང་གསུང་གྲོས་གནང་སྟེ་ད་ཨ་ནི་འབདཝ་ད་ལུ་དེ་དང་བསྟུན་བསྟུན་མི་གི་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོད་ག་ཟེར་ལགས་ན། ལགས་ལགས། ཨ་ནི་ད་ཁག་གཉིས་སྦེ་ཞུ་གེ་ལགས། གཅིག་འདི་ད་ང་བཅས་ཁ་བསྒྱུར་གྱི་ཞབས་ཏོག་ལེན་པར་འོང་མི་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་འདི་ཚུ་བཟུམ་ཅིག་འབད་བ་ཅིན་ངན་ལྷད་ཚབས་ཆེན་ཡང་འབད་འབདཝ་མེད། ཏེ་ཨ་ནི་དང་འཁྲིལ་འཁྲིལཝ་གི་ཁོང་གི་ད་ཀི་རི་མི་ནཱལ་རི་ཀོཌ་ཟེར་ཨ་ནི་དང་ཨ་ནི་ཟེར་བཞག་ནི་མེད་ལགས། ཨ་ནི་གི་ཐད་ཁར་ལུ་འདི་ད་ལྟོ་ད་རེས་དཀའ་ངལ་གནམ་མེད་ས་མེད་ཅིག་མིན་འདུག། ཨིན་ཏེ་ར་འབད་རུང་ད་ངན་ལྷད་ཨ་ཙི་ཅིག་ཚབས་ཆེན་སྦེ་འཐབ་སྟེ་ཡོད་མི་མར་རྩིབ་མ་གཤམ་ལས་འོང་མི་ཨ་ལུ་འདི་ཚུ་གི་ཐད་དུ་འབད་དེ་འབད་བ་ཅིན་ད་ང་བཅས་འབྲུག་གི་ཨ་ལུ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་ནང་ལུ་ཧིང་སངས་ས་སྦེ་ར་བཀོད་དེ་ཡོད་ལགས། ལགས། ཁོང་ཨ་ལུ་འདི་གི་བཙོན་ཁྲིམས་འདི་ཚང་ཞིནམ་ལས་ཁོང་གི་ཀི་རི་མི་ནཱལ་རི་ཀོཌ་འདི་ད་ཌེ་ཊ་འདི་ཨེགསི་པན་ཇི་འབད་དགོ་ཟེར། ལགས། ཧིང་སངས་ས་སྦེ་ར་བཀོད་དེ་ཡོད། ཨིན་ཏེ་ར་འབད་རུང་ད་རེས་འབདཝ་ད་ཨ་ནི་ཀུ་ལིང་པི་རི་ཡཌ་ཅིག་བཙུགས་ཏེ་འདུག་ལགས། ལགས། ད་ཨ་ནི་གི་ཞོར་ལས་ཁོང་མར་ལས་ཐོན་འོངམ་ད་ལུ་ཀུ་ལིང་པི་རི་ཡཌ་འདི་ཡོད་པའི་སྒང་ལས་ཁོང་སི་ཀིའུ་རི་ཊི་ཀི་ལི་ཡ་རེནསི་མི་ཐོབ་པས་ལགས། ཨེན་ཨོ་སི་མི་ཐོབ་པས། ཏེ་ཨ་ནི་ཨེན་ཨོ་སི་འདི་མེད་པའི་སྒང་ལས་ཆོས་ཅིག་བལྟ་གེ་ཟེར་སླབ་རུང་ལགས། མཐོ་རིམ་ཤེས་ཚད་ཅིག་ཏེ་ཨ་ནི་འབད་གེ་ཟེར་སླབ་རུང་ཨ་ནི་ནང་ལུ་གོ་སྐབས་མེད། ཏེ་ལཱ་གཡོག་ཅིག་འཚོལ་འགྱོ་གེ་ཟེར་བ་ཅིན་ལཱ་གཡོག་ག་ཏེ་འགྱོ་རུང་ད་སི་ཀིའུ་རི་ཊི་ཀི་ལི་ཡ་རེནསི་འདི་དགོཔ་སྦེ་ར་ཐོན། ལགས། ཚོང་ཅིག་རྐྱབ་གེ་ཟེར་རུང་རང་ལའི་སེནསི་ཅིག་བཏོན་ནི་གི་དོན་ལུ་ཏེ་ཨ་ནི་ཀི་ལི་ཡ་རེནསི་འདི་དགོཔ་སྦེ་འབད། དེ་འབདཝ་ད་མར་ཀུ་ལིང་པི་རི་ཡཌ་འདི་མཇུག་མ་བསྡུ་སྦེ་འབད་བའི་སྒང་ལས་ཨ་ནེམ་ཅིག་གི་བར་ན་ལུ་ང་བཅས་བཟུམ་ཅིག་གིས་རྒྱབ་སྐྱོར་མ་འབདཝ་འདྲཝ་ཅིག་འབད་བ་ཅིན་ལོག་སྟེ་ར་ཁྲིམས་དང་རྒྱབ་འགལ་འགྱོ་ནི་གི་གནས་སྟངས། ལགས་ལགས། ཏེ་ད་མ་གི་ལོ་རྒྱུས་ཆུང་ཀུ་ཅིག་ཞུཝ་འདྲཝ་ཅིག་འབད་བ་ཅིན་ཨ་ལུ་གིས་སླབ་མཐོངམ་ཨིན་མས་ལགས། ཨོ་ད་ང་ད་རུང་ཁྲིམས་དང་རྒྱབ་འགལ་འགྱོ་སྦེ་སྦེ་མར་རྩིབ་མ་གཤམ་ལོག་འགྱོ་དགོ་ནི་ཨིན་ཟེར། ཏེ་མར་ལུ་འབད་བ་ཅིན་ཏེ་ང་ར་ཆོས་ཅིག་བལྟ་ནི་ཡོད་ཟེར། རིག་རྩལ་སྦྱང་དགོ་པ་ཅིན་རིག་རྩལ་སྦྱང་ནི་ཡོད། ང་ར་ཆ་རོགས་འདི་ཚུ་མར་ཡོད་ཟེར། ཕྱི་ཁར་ཐོན་འོང་མི་སྒང་ལས་གནམ་མེད་ས་མེད་ལཱ་ཁག་འདུག། རྒྱབ་སྐྱོར་འབད་མི་དཀོན་སུ་ཅིག་ཨིན་པས་ཟེར། ལགས། ཨ་ནི་བཟུམ་གྱི་གནས་སྟངས་འདུག་ལགས། ལགས། ལགས་ལགས། ལས་རིམ་འགོ་དཔོན་ཡེ་ཤེས་ནཱ་བྱོན་ཏེ་གིས་སྦེ་ད་རིས་གནད་དོན་འདི་ཚུ་ཁ་གསལ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལས་མར་གནས་ཚུལ་གཞན་མི་ཚུ་འཕྲོ་མཐུད་དེ་སྦེ་ཕུལ་གེ། ན་ཧིང་གཞུང་གིས་ཆོས་རྒྱུགས་བཀལ་མི་སློབ་རིམ་བརྒྱད་པའི་གི་སློབ་ཕྲུག་ཕྱེད་ཀ་མ་ལངམ་ཅིག་མཐར་འཁྱོལ་མ་ཚུགསཔ་ཨིན་མས། ཏེ་སློབ་ཕྲུག་མཐར་འཁྱོལ་མི་གི་ཚད་གཞི་འདི་བརྒྱ་ཆ་56.38་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལ་བ་ཅིན་གྲུབ་འབྲས་དེ་སྦེ་ཐོན་མི་འདི་ཡང་ནད་ཡམས་ཀྱི་གནས་སྟངས་ནང་ལུ་དཔེ་ཆ་ལྟ་ནི་གི་དུས་ཚོད་གང་མ་ཐོབ་མི་དང་ལྕོགས་གྲུབ་གུ་གཞི་བཞག་པའི་གི་འབྲི་ཤོག་གི་ལམ་ལུགས་འགོ་བཙུགས་ནི་འདི་གིས་འོང་ཟེར་བཤད་ཅི། ན་ཧིང་སློབ་རིམ་བརྒྱད་པའི་སློབ་ཕྲུག་11800་ལྷགཔ་ཅིག་གིས་གཞུང་གི་ཆོས་རྒྱུགས་བཀལ་ས་ལས་5000་ལྷགཔ་ཅིག་གིས་མཐར་འཁྱོལ་མ་ཚུགས་པས། ད་དང་པ་དང་པ་ར་ད་ལྟོ་ན་ཧིང་ཨ་ནི་སློབ་རིམ་བརྒྱད་པ་ནང་ལུ་ཆོས་རྒྱུགས་བཀལ་མི་འདི་ཚུ་ལགས། ཁོང་འདི་ག་2021་ལུ་ང་བཅས་ར་ནད་ཡམས་ཀྱི་སྟབས་མ་བདེཝ་ཐོན་མི་ད་ལུ་སློབ་རིམ་དྲུག་པ་ནང་ལུ་སྡོད་ཡི་ལགས་ཁོང་ཆ་ཁྱབ་ལགས། ཏེ་སློབ་རིམ་དྲུག་པ་ནང་ལས་ཁོང་འདི་ག་ལུ་སློབ་གྲྭ་ནང་ལས་ཕར་སློབ་གྲྭ་འདི་ཚུ་ཡང་བསྡམས། ཏེ་ཆོས་འདི་ཚུ་ལེགས་ཤོམ་སྦེ་སྟོན་མ་ཚུགས་པའི་ད་ལུ་ཁོང་ལུ་ཆོས་རྒྱུགས་ཡང་མ་རྐྱབ་པར་དེ་སྦེ་ར་ཁོང་ལུ་ཡར་སློབ་རིམ་བདུན་པ་ནང་ལུ་ཏེ་ཁོང་འགྱོ་བཅུག་ཡི་ཟེར་ཞུ་ནི་ལགས། ཏེ་ཡར་སེང་འབད་དེ་ལགས། ཏེ་གཅིག་ཨ་ནི་ལགས་ལར་ནིང་ལོསི་ཟེར་སླབ་མས་པ་ལགས། ཨིང་སྐད་ནང་ལུ་འབད་བ་ཅིན་ཁོང་གནམ་མེད་ས་མེད་ཏེ་ལེགས་ཤོམ་སྦེ་ཏེ་ལྷབ་མ་ཚུགས། ན་ཧིང་ལས་འགོ་བཙུགས་ལྷན་ཁག་གིས་ལྕོགས་གྲུབ་གུ་གཞི་བཞག་པའི་འབྲི་ཤོག་གི་ལམ་ལུགས་འགོ་བཙུགས་ཡོདཔ་ད་ལམ་ལུགས་དེ་ནང་སློབ་ཁང་ནང་སྟོན་ཏེ་ཡོད་མི་དགོངས་དོན་ཚུ་གུ་གཙོ་བོ་བཏོན་དོ་ཡོདཔ་ཨིན་མས། དེ་གུ་སློབ་ཕྲུག་ཚུའི་དབྱེ་ཞིབ་ཀྱི་ལམ་ལུགས་ཡང་སོར་ཡོདཔ་ལས་ལྷན་ཁག་གིས་འབད་བ་ཅིན་དེ་ཚུ་གིས་སྦེ་གྲུབ་འབྲས་ལེགས་ཤོམ་སྟོན་མ་ཚུགསཔ་འོང་ཟེར་ཨིན་མས། གཉིས་ཆ་ར་ནང་ལུ་བརྒྱ་ཆ་40་རེ་ཐོབ་དགོ་པའི་བཟོ་ཡི་ལགས། རུབ་སྟེ་སྦེ་བརྒྱ་ཆ་40་མེན་པ་ལགས། ཨ་ནི་CA་Continuous Assessment ནང་ལུ་ཡང་བརྒྱ་ཆ་40་ཐོབ་དགོ་པས། དེ་ལས་རི་ཊན་ཨེག་ཛམ་ནང་ལུ་ཡང་བརྒྱ་ཆ་40་ཐོབ་དགོ་པས། ཏེ་ཨ་ནི་འབདཝ་ད་ལུ་ཨ་ཙི་ཅིག་ལཱ་ཁག་ཙམ་ཅིག་སྦེ་འགྱོཝ་ད་ལུ་ཨེ་སེསི་མེནཊ་སི་ཊག་ཅར་ཡང་སོར། དེ་ལས་ཀོ་ཨེ་ཤཱན་གྱི་དྲི་བ་གི་དབྱེ་བ་དེ་ཚུ་ཡང་ཀམ་པི་ཊེན་སི་བེསཌ་བཟོ་སྦེ། དེ་ལས་ཅིག་ཁོང་ར་ཧེ་མ་ཆོས་ཡང་ལེགས་ཤོམ་སྦེ་ལྷབ་མ་ཚུགས་པས། ཏེ་ཡིབ་ཅིག་གནད་དོན་ཨ་ནི་གསུམ་དེ་ཅིག་གི་ལས་བརྟེན་ཏེ་སྦེ་མེན་ན་ཟེར་མནོཝ་མས་ལགས་ང་བཅས་ཀྱིས་འབད་བ་ཅིན། ལྷན་ཁག་གི་གནས་སྡུད་དང་འཁྲིལ་བ་ཅིན་སློབ་ཕྲུག་ཚུ་གིས་ཨིང་ལིཤ་གི་ཆོས་ཚན་ནང་གྲུབ་འབྲས་ལེགས་ཤོམ་སྟོན་ནུག་ཟེར་ཨིནམ་ད་དེ་ཡང་བརྒྱ་ཆ་92་ལྷགཔ་ཅིག་མཐར་འཁྱོལ་ཡོདཔ་ཨིན་མས། དེ་ལས་གྲུབ་འབྲས་སྐྱོ་ཤོས་ར་རྩིས་ཀྱི་ཆོས་ཚན་ནང་བརྒྱ་ཆ་63་དེ་ཅིག་མཐར་འཁྱོལ་མི་དེ་ཨིན་མས། ལྷན་ཁག་གིས་སློབ་རིམ་བརྒྱད་པའི་གཞུང་གི་ཆོས་རྒྱུགས་དེ་ལོ་16་དེ་ཅིག་གི་རྒྱབ་ལས་ན་ཧིང་ལོག་སྟེ་འགོ་བཙུགས་ཡོདཔ་ཨིན། དེ་ཡང་ལྷན་ཁག་དང་འཁྲིལ་བ་ཅིན་ཤེས་རིག་ལེགས་བསྒྱུར་གྱི་ལས་རིམ་དང་འཁྲིལ་ཤེས་རིག་ལེགས་བསྒྱུར་ལས་བྱེད་ཚོགས་ཆུང་གིས་ཆ་འཇོག་འབད་དེ་འགོ་བཙུགས་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་མདའ་རྐྱབ་ས་གི་སྦ་ལྕོག་བཟུམ་སྦེ་ཁུ་རུ་རྐྱབ་ས་གི་སྦ་ལྕོག་ཚུ་ངོས་འཛིན་འབད་དེ་མེདཔ་ལས་ཁུ་རུ་རྐྱབ་སའི་ས་གོ་ཚུ་ནང་ལས་ཕར་ཕྱགས་སྙིགས་ཚུ་ག་ལྷོད་སར་བཀོ་བཞག་སྟེ་ཡོདཔ་སྦེ་མཐོངམ་ཨིན་མས། ཏེ་དེ་ཡང་ངལ་གསོ་ཚུ་གི་སྐབས་ལུ་མི་མང་ཤོས་ཅིག་གིས་ཁུ་རུ་འདི་རྟག་པ་གི་ས་གོ་ནང་ལུ་རྐྱབ་དོ་ཡོད་རུང་ ཁུ་རུ་རྐྱབ་ཚར་བའི་སྒང་ལས་ས་གོ་དེ་ཚུ་གི་ནང་ལུ་ཕྱགས་སྙིགས་ཀྱིས་གང་སྟེ་ཡོདཔ་སྦེ་མཐོང་དོ་ཡོདཔ་ཨིན་མས། ཨ་ནི་འདི་རྟ་བ་སྤྱི་ཁང་ནང་ཨིནམ་ད་འདི་ནང་ལུ་ཁུ་རུ་འབག་ཅོག་དགུ་ཡོད་མི་གི་ས་གོ་ཚུ་ནང་ལས་ཕར་འགྱིབ་ཤོག་དང་འགྱིབ་དམ་དེ་ལས་ཤོག་གུ་སྒྲོམ་དང་གཞན་མི་ཕྱགས་སྙིགས་ར་རོ་ཚུ་གིས་གང་སྟེ་སྦེ་འདུག། ཏེ་ཐིམ་ཕུག་ཁྲོམ་སྡེ་གི་འཐུས་མི་གིས་སླབ་མིའི་ནང་དེ་བཟུམ་གྱི་རྩེདམོ་རྩེ་ས་ལས་ཕར་ཕྱགས་སྙིགས་ག་ཧེ་བཀོ་མི་དེ་གིས་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཨིན་མས། ཨིན་རུང་ཁྲོམ་སྡེ་གི་ཁ་ཐུག་ལས་ས་གོ་དེ་ཚུ་ནང་ལས་ཕར་རྩེདམོ་ཚུ་རྩེ་མ་ཆོགཔ་སྦེ་བཟོ་མི་ཚུགས་ཟེར་བཤད་ཅི། མི་རེ་རེ་བཞིན་དུ་གིས་ཏེ་རང་སོའི་གི་འགན་ཁུར་འདི་འབག་སྟེ་གིས་སྦེ་ཏེ་ད་ཤིང་སྒམ་ཕུད་རྡོག་ཅིག་ལས་བརྒལ་ཏེ་མ་ཟ་སྟེ་འབད་ས་ཅིག་རུང་ཏེ་ཨ་ནི་ནང་རྫས་འདི་བཏོན་ཁ་ནང་བཙུགས་ཏེ་པགས་ཀོ་འདི་ཧེམ་ཅུང་ནང་བཙུགས་དགོཔ་འདི་ཁག་ཆེ་ཟེར། རྡོག་མ་ཅིག་བཞེས་ཏེ་འབད་ས་ཅིག་རུང་རྡོག་མ་འདི་ཟ་སྟེ་ཕྱི་ལས་ཀྱི་པགས་ཀོ་འདི་ཏེ་ད་རང་གི་ཧེམ་ཅུང་ནང་བཙུགས་ཞིནམ་ད་སྦེ་ཏེ་བྱུང་ཚུགས་པ་ཅིན་རང་གི་ཁྱིམ་ནང་གི་ཌསཊ་བིན་ནང་བཙུགས། ཏེ་དེ་འབད་མ་ཚུགས་པ་ཅིན་ཏེ་དེའི་ཉེ་འདབས་ཀྱི་ཏེ་ཚོང་ཁང་དེ་ཚུ་གི་རྩ་བ་ལས་ཕར་ཌསཊ་བིན་ཡོད་ཟེར་ཞུ་ནི་ལགས། ཨ་ནི་ཚུ་དེ་ཚུ་ནང་ལས་ཕར་བཙུགས་གནང་ཟེར། དེ་བཟུམ་སྦེ་སྤྱི་ཁང་ནང་ས་གོ་ནང་ལས་ཕར་སྡོད་མི་ཚུ་གིས་ཡང་དེ་སྦེ་རྩེདམོ་རྩེ་མི་ཚུ་ལས་བརྟེན་ཁོང་སྡོད་སའི་ས་གོ་ཚུ་ནང་ལུ་ཕྱགས་སྙིགས་དང་འབྲེལ་བའི་སྟབས་མ་བདེཝ་མང་སུ་ཐོན་དོ་ཡོདཔ་སྦེ་བཤད་ཅི། རང་ས་ག་ལམ་ལོགས་སུ་གི་ཝག་ཙི་བ་ག་གོ་པ་ག་ཕ་མ་ག་དཔེ་གི་ཝ་ལ་ལ་འོ་ཐ་ག་ ང་བཅས་རའི་ཕ་མའི་སྐབས་ལས་ར་ཁུ་རུ་རྐྱབ་ནི་འདི་ལམ་སྲོལ་བཟུམ་ཅིག་ཨིན། འདི་དང་གཅིག་ཁར་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་བདག་འཛིན་འཐབ་པ་ཅིན་ལེགས་ཤོམ་ཨིན་མས། ཏེ་རྟག་པར་ལུ་འཁོར་ལམ་གྱི་འོག་ལས་མར་ག་ར་ཕྱགས་སྙིགས་ཨིན་མས། དེ་བཟུམ་སྦེ་རྩེདམོ་རྩེ་སའི་ས་གོ་ཚུ་ནང་ལས་ཕར་ཡང་ག་ར་ཕྱགས་སྙིགས་ཀྱིས་གང་སྟེ་འདུག། ཝག་ཙི་བ་ག་ཆབ་གསང་ག་འོ་ནི་བ་གུ་ལེ་ལ་ཉ་ཏ་ཐུབ་ཐོ་ཤ་མ་ལ་ལ་འོ་ཉ་ཏ་ནི་བ། སྡོད་མི་ཚུ་གིས་སླབ་མིའི་ནང་ཁུ་རུ་རྐྱབ་སའི་ས་གོ་ངོས་འཛིན་འབད་དེ་མེད་ནི་དེ་གིས་ཕྱགས་སྙིགས་དང་འབྲེལ་བའི་དཀའ་ངལ་ཐོནམ་མས་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཁུ་རུ་རྐྱབ་མི་དང་ཡང་ཅིན་བཞེས་སྒོ་བཀལ་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་བདག་འཛིན་མི་འཐབ་པས་ཟེར་བཤད་ཅི། ཕྱགས་སྙིགས་འདི་ཚུ་ཏེ་ང་བཅས་ར་རྩེདམོ་རྩེ་མི་འདི་ཚུ་གིས་ཏེ་བར་ཀེ་ཊ་རིང་གི་བར་བར་སྨོ་ལགས། ཏེ་དེ་སྦེ་ར་བཞགཔ་མས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཀེ་ཊ་རིང་འབག་མི་འདི་ཚུ་གིས་ཡང་ཏེ་འདི་ཕྱགས་སྙིགས་འདི་ཚུ་འཇོམས་འབད་རུང་བཀོ་ད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། འབག་ཤོག་བརྟན་ཏོག་ཏོ་ཅིག་མེད་པ་ལས་ཏེ་ཕྱགས་སྙིགས་འདི་ཚུ་ག་ཧེམ་བཀོ་བཏང་ཐུབ་མི་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ད་གི་བཟུམ་སྦེ་ཁུར་གེ་ཏེ་འབག་ཤོག་འདི་ཏེ་ཐིག་སེ་ཅོག་འཐདཔ་སྦེ་ཏེ་ཨ་ནི་ད་གི་བཟུམ་སྦེ་ཏེ་ཧིང་སངས་ས་ལེགས་ཤོམ་སྦེ་བཞག་ནི་དོན་ལུ་ཏེ་འབག་ཤོག་བརྟན་ཏོག་ཏོ་སྦེ་ཏེ་རྒེད་འོག་ཨ་ནི་ལས་འཛིན་འདི་ཚུ་འདུག་པ་ལགས། རོགས་བི་ཨོ་སི་ཨ་ནི་བུ་ཊཱན་ཨོ་ལིམ་པིག་མདའ་རྩེད་ཀྱི་ཁུར་གེ་ཨ་ནི་བཟུམ་བཟོ་གནང་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཏེ་ད་རེས་ཕྱགས་སྙིགས་ཀྱི་དཀའ་ངལ་འདི་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་ཁོང་ར་གིས་བདག་འཛིན་མ་འཐབ་པར་ག་ཧེ་སྦེ་བཀོ་ནི་དེ་གིས་ཐོན་དོ་ཡོདཔ་ལས་ཁུ་རུ་རྐྱབ་སའི་ས་གོ་སོ་སོ་སྦེ་བཟོ་སྟེ་འབད་རུང་ར་ཕྱགས་སྙིགས་ཀྱི་དཀའ་ངལ་འདི་ག་དེ་སྦེ་སེལ་ཚུགས་ནི་ཨིན་ན་སླབ་མི་ཤེས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཧེ་མའི་ལོ་ཚུ་ནང་དར་དཀར་ན་རྫོང་ཁག་རྩི་བཟའ་རྒེད་འོག་པད་གླིང་གཡུས་ཚན་ནང་ལས་མི་རློབས་ཕྱེད་ཀ་དེ་ཅིག་ར་གཡུས་བཀོ་བཞག་སྟེ་ས་གནས་གཞན་ཁར་ལུ་སོང་ཡོདཔ་ཨིན་མས། ཏེ་དེ་ཚུ་གཡུས་ཁ་ལུ་ལོག་སྟེ་འོང་བའི་གི་རེ་བ་བསྐྱེདཔ་ཨིན་མས། དེ་ཡང་ཁ་ཙ་ཁ་ཉིནམ་སྒོ་ཕྱེ་སྟེ་ཡོད་མི་དར་དཀར་ན་དང་དབང་འདུས་ཕོ་བྲང་གི་བར་ན་གི་འཕྲང་ལམ་དེ་གཡུས་དེ་ཁ་ལས་བརྒྱུད་དེ་འགྱོ་ནི་དེ་གིས་ཨིན་མས། ཏེ་ལམ་དེ་གིས་ས་གནས་དེ་ནང་ལུ་དཔལ་འབྱོར་གྱི་གོ་སྐབས་ཐོན་པའི་གི་རེ་བ་བསྐྱེདཔ་ཨིན་མས། ལོ་30་དེ་ཅིག་གི་ཧེ་མ་གཡུས་འདི་ནང་བཟའ་ཚང་30་དེ་ཅིག་ཡོད་ས་ལས་ད་རེས་གཏན་འཇགས་ཀྱི་ཁྱིམ་བཞི་ལས་བརྒལ་མེདཔ་ཨིན་མས། ཁོང་མང་ཤོས་ཅིག་ར་གཡུས་འདི་བཀོ་བཞག་སྟེ་མཐུན་རྐྱེན་དང་ཞབས་ཏོག་ལེགས་ཤོམ་ཡོད་པའི་གི་ས་གནས་ཚུ་ནང་གཞིས་ཆགས་ཏེ་སྦེ་ཡོདཔ་ཨིན་མས། ཨིན་རུང་ཁོང་ལ་ལུ་ཅིག་གཡུས་ཁར་ལོག་འོང་ནི་སྦེ་ཐག་བཅད་དེ་ཡོདཔ་ལས་གནས་སྟངས་འདི་འགྱུར་ནི་བཟུམ་ཅིག་ཡོདཔ་ཨིན་པས། སྐྱེས་ལོ་71་ལང་མི་རྒྱལ་མཚན་གྱིས་ཁོ་ར་སྐྱེས་ལོ་36་སྦེ་སྡོད་པའི་སྒང་ལས་གཡུས་བཀོ་བཞག་སྟེ་དར་དཀར་ཁྲོམ་ཁ་ལུ་གཞིས་ཆགས་ཏེ་སྦེ་སྡོད་ནུག། ཨིན་རུང་ད་རེས་གཡུས་ཁ་ལུ་གོ་སྐབས་ལེགས་ཤོམ་འོང་བའི་གི་རེ་བ་བསྐྱེད་དེ་ལོག་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ལམ་འདི་ར་ཡོད་པའི་འབདཝ་སྒང་ལས་ཏེ་ང་བཅས་ག་ཅི་འབད་རུང་དཀའ་ངལ་མིན་འདུག་པ་ལགས། ལམ་འདི་ལས་བརྟེན་ཏེ་གིས་སྦེ་ཏེ་ས་འདི་ག་ནི་བ་དགའཝ་སྦེ་ཡོད་ལགས། ཏེ་ཐོག་འབྲུ་སྣ་དགུ་བདུན་ག་ཅི་ར་བཏབ་རུང་ཚུགས། ད་ང་ར་ཡང་ཏེ་ད་ལོག་སྟེ་གིས་སྦེ་ནཱ་འོང་སྟེ་མ་ཁྱིམ་ཡང་ཡོད་ཨིན། ད་ཡོད་དེ་ད་ཏེ་བཅོ་ཁ་ཅིག་རྐྱབ་སྟེ་ས་འདི་ཚུ་ཏེ་ལག་ལེན་འཐབ་ནི་གི་མནོ་བསམ་ཡོད་ལགས། ལམ་ཡང་ད་ཕར་ལས་ཕར་མ་བཏུབ་པས་ཏེ་དེ་ལས་མར་ལས་མི་ཚེ་སོས་དོ་རུང་ནཱ་ག་ར་དོ་རུང་ལོག་སྟེ་ནཱ་ཁྱིམ་ས་རི་བོ་སྦེ་པུ་ར་ནཱ་ལོག་འོང་ནི་ཟེར་ཁ་ཙ་ཁ་ཉིནམ་ག་ར་ལོག་སྟེ་དེ་སྦེ་སླབ་ད་ལུ་འཛོམས་རྐྱབ་ད། ནཱ་ཅིག་ཤོས་པ་ཁོང་སྒོར་མོ་དྲུག་དེ་ཅིག་ཡོང་ཡི་ལགས། ལ་ལུ་ཨེ་ཀར་གཉིས་གཉིས་ལ་ལུ་རེ་རེ། དེ་པུ་ར་ཨ་ནཱ་ཕར་ཁོང་ར་ལ་ལུ་གིས་བཙོང་ལ་ལུ་ཉོ་ལ་ཁྲ་མེ་སྤུ། ཁ་ཙ་ཁ་ཉིནམ་དོ་རུང་ལ་ལུ་ག་ལུ་ད་ཚེ་འོང་ཡི་ལགས། ད་ཇི་ཨེསི་བི་འདི་དང་ད་བླེག་ཊོབ་ལས་མཐོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་གི་ཁ་ཐུག་ལས་རྩ་འགྲིག་དོ་ལགས། ཏེ་ད་འདི་ནང་ལས་ཐེབས་ཅིག་ད་ང་བཅས་རའི་གི་ད་གཞི་རྩ་དེ་ཅིག་ཐོབ་པ་ཅིན་ཟེར་གོམ་པ་ཁལ་གཅིག་དེ་ཅིག་ཐོབ་པ་ཅིན་ཏེ་ང་བཅས་རའི་གི་གཞིས་ཆགས་སའི་གི་འདི་ཏེ་གནས་སྟངས་འདི་དང་ཕུ་ང་བཅས་རའི་གི་ཕམ་གི་ཕམ་ཏེ་དེ་ཚུ་གི་ཏེ་ད་སྐབས་ལས་ར་ཏེ་ནཱ་གཞིས་ཆགས་ཏེ་ཏེ་སྡོད་སྡོདཔ་ཨིན་ཟེར་ཞུ་ནི་ལགས། ལམ་སྒོ་འབྱེད་གནང་མི་དང་འབྲེལ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་མི་སེར་ཚུ་ལུ་ལྷན་ཁག་དང་འབྲེལ་བ་ཡོད་པའི་གི་ལས་སྡེ་ཚུ་གིས་ཤུལ་མ་གི་ལོ་ཚུ་ནང་ལུ་ལམ་འདི་རྩི་ནག་བཏང་ནི་གི་ལཱ་འགོ་ཚུ་སྒྲིག་འོང་ཟེར་གསུངས་ནུག། ད་རེས་ལམ་གྱི་ས་གོ་ལ་ལུ་ཅིག་ནང་ཕོ་རིལ་ཡོད་པའི་གི་སྣུམ་འཁོར་ཚུ་རྐྱངམ་ཅིག་ཐལ་དོ་ཡོདཔ་ཨིན་མས། ནཱ་བཏང་སྟེ་གིས་སྦེ་ར་ཏེ་འབད་འོང་མེན་ན་ཟེར་འབད་ཚུགས་མེན་ན་མནོ་བའི་གི་ཏེ་དེ་སྦེ་རེ་བ་ཡོད། ཧེ་མ་ནཱ་ལས་མར་རྐང་སྟོང་འགྱོ་ཡི། ང་བཅས་ག་པ་ཅིག་ནཱ་ལས་མར་རྐང་སྟོང་འགྱོ་ཡི། ད་རིས་ང་བཅས་ཀྱིས་ཐེའུ་ནང་ལས་ཕར་ག་རི་བདའ་སྟེ་འགྱོ་དོ། ཚར་གསུམ་མ་འོངམ་ད་ལུ་འབདན་ཏེ་ཨལ་ཀ་ཏ་གི་ཐོག་ཁ་ལས་ཕར་ང་འགྱོ་ནི་གི་སྨོན་ལམ་བཏབ་གེ། བཏུབ་ག་ལགས། དར་དཀར་ན་ལས་དབང་འདུས་ཕོ་བྲང་དཀར་མེ་ཆུ་ཚུན་ཚོད་ཀི་ལོ་མི་ཊར་69འབད་མི་ལམ་འདི་གིས་ཐིམ་ཕུག་དང་སྤོ་ལ་ཁ་གི་རྫོང་ཁག་ཚུ་ནང་འགྲོ་འགྲུལ་འབད་ནི་གི་དུས་ཚོད་འདི་ཆུ་ཚོད་2དེ་ཅིག་གིས་མར་ཕབ་འབད་ཚུགས་ཏེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ན་གཞོན་དང་འབྲེལ་བའི་སྨྱོ་རྫས་ཀྱི་བྱ་ངན་ནང་ལུ་གྲལ་ཁར་གཏོགས་མི་འདི་ཧེ་མའི་ལོ་དང་ཕྱདཔ་ད་ན་ཧིང་400མ་ལངམ་ཅིག་གི་རྩིས་ཡར་སེང་སོང་ཡོདཔ་ཨིན་མས། ན་ཧིང་གཞུང་གི་ཆོས་རྒྱུགས་བཀལ་མི་སློབ་རིམ་བརྒྱད་པའི་སློབ་ཕྲུག་ཕྱེད་ཀ་མ་ལངམ་ཅིག་མཐར་འཁྱོལ་མ་ཚུགསཔ་ཨིན་མས། དར་དཀར་ན་རྫོང་ཁག་རྩེ་བཟའ་རྒེད་འོག་པད་གླིང་གཡུས་ཚན་ནང་ལུ་འཁོར་ལམ་གྱི་མཐུན་རྐྱེན་ལྷོད་དེ་ཡོདཔ་ལས་ཧེ་མ་གཡུས་བཀོ་བཞག་སྟེ་འགྱོ་མི་ཚུ་ཡང་ལོག་སྟེ་གཡུས་ཁར་འོང་བའི་རེ་བ་བསྐྱེདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་མང་ཤོས་ཅིག་ཉིམ་ཤར་ཏེ་སྡོད་ནི་ཨིན་རུང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་དྲོད་ཤུགས་ཀྱི་ཚད་འདི་ཡང་གནངས་ཚེ་ལས་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་གཤིས་གནས་སྟངས་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ནང་ལུ་ཞི་གཡོག་དང་ལས་སྡེ་དེ་ཚུ་གི་ནང་ལས་ཏེ་ལས་བྱེདཔ་དགོངས་ཞུ་འབད་མི་མང་སུ་ཐོན་མི་འདི་ལུ་ཏེ་གཞུང་གིས་ཚ་གྱང་དང་ཐབས་ལམ་ཚུ་ག་དེ་སྦེ་ར་སྟོན་དོ་ཡོདཔ་ཨིན་ནའི་སྐོར་ལས་ཕྱི་འབྲེལ་བློན་པོ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕང་ཤིང་སྤེལ་དང་ནཱ་གླིང་དེ་ལས་བཀའ་གདམས་ཀྱི་ས་གནས་ས་ཁོངས་འཆར་གཞི་བསྐྱར་ཞིབ་གུ་མི་མང་གྲོས་བསྟུན་གྱི་ཞལ་འཛོམས་འདི་སྤྱི་ཟླ་2པའི་སྤྱི་ཚེས་10ལུ་མོང་སྒར་རྫོང་ཁག་གི་ཧེ་མའི་ཚོགས་འདུ་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ག་ར་གིས་ཆད་ལུས་མེད་པར་ཞལ་འཛོམས་ནང་ལུ་དུས་ཚོད་དྲོ་པ་ཆུ་ཚོད་10ལུ་བཅའ་མར་གཏོགས་གནང་ཟེར་ཨིནམ་ད་ག་དེམ་ཅིག་སྦེ་འབྲེལ་ཡོད་སའི་ཇོ་བདག་ཚུ་གིས་བཅའ་མར་གཏོགས་མ་ཚུགས་པ་ཅིན་དབང་ཚད་བྱིན་ཏེ་ངོ་ཚབ་ཚུ་བཏང་དགོ་ཟེར་ཨིན་མས། ཏེ་ཁྱབ་བརྡ་འདི་ལུ་ངོས་ལེན་མེད་པར་ཉོགས་བཤད་རེ་འཐེན་པ་ཅིན་ཞལ་འཛོམས་མཇུག་བསྡུ་བའི་སྒང་ལས་ངོས་ལེན་མེད་པས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གྱི་སྐོར་ལས་གསལ་བསྒྲགས་འབདཝ་བཞིན་དུ་སློབ་གཉེར་གྲོགས་རམ་འདི་འབྲུག་མི་རྒྱལ་ཁབ་ནང་འཁོད་དང་ཕྱི་ཁ་ལས་སློབ་རིམ་12པ་མཐར་འཁྱོལ་མི་ཚུ་ལུ་གནང་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གི་ཐོག་ལས་ན་གཞོན་ཚུ་གིས་མ་འོངས་འགོ་ཁྲིད་པའི་དོན་ལུ་གྲ་སྒྲིག་ཚུད་དེ་ཞི་གཡོག་ལྷན་ཚོགས་ནང་ལུ་ལྕོགས་གྲུབ་ཅན་སྦེ་ཕྱག་ཞུ་ཚུགས་ཐབས་ལུ་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་ཐག་རིས་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་བཟོ་རིག་ལག་རྩལ་འགྲན་བསྡུར་ཐེངས་21པ་འདི་འཕྲལ་མགྱོགས་ར་འབྲུག་རྒྱལ་འཛིན་ཐག་རིས་སློབ་སྡེ་དང་སྲོལ་འཛིན་ལས་ཁུངས་འོག་གི་ཐག་རིས་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལུ་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ལུ་གོ་དང་དཀྱི་ར་ཚེམ་དྲུབ་དང་ལྷ་བྲིས་འཇིམ་བཟོ་དང་པར་བརྐོ་ནི་གི་རིག་རྩལ་བསྡོམས་ཏེ་དབྱེ་ཁག་དྲུག་གི་ཐོག་ལུ་འགོ་འདྲེན་འཐབ་ནི་དང་དབྱེ་ཁག་རེ་རེའི་དྲག་ཤོས་གསུམ་ལུ་ངོ་སྦྱོར་ལག་ཁྱེར་དང་གཅིག་ཁར་ཨང་དང་པ་ཐོབ་མི་ལུ་དངུལ་ཀྲམ་101001། ཨང་གཉིས་པ་ལུ་དངུལ་ཀྲམ་65000དང་ཨང་གསུམ་པ་ལུ་དངུལ་ཀྲམ32500རེ་བྱིན་ནི་ཟེར་ཨིན་མས། དེ་འབདཝ་ལས་དང་འདོད་ཡོད་མི་ཚུ་གིས་རང་སོའི་དབྱེ་ཁག་ཚུ་ནང་ཚུད་པའི་ཅ་ལ་ཚུ་བསྣམས་ཏེ་རྒྱལ་འཛིན་ཐག་རིས་སློབ་སྡེ་ནང་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་3པའི་གི་སྤྱི་ཚེས་6ལས་20གི་ནང་འཁོད་ལུ་བྱོན་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་འགྲུལ་འཕྲིན་རིམ་ལུགས་ཨི་པེ་དང་ཨེམ་པེ་ ཊི་སྦེ་འབྲུག་སྦེ་དེ་ལས་ཨེམ་བོབ་ཚུ་ལག་ལེན་འཐབ་པའི་གི་སྐབས་ལུ་རང་སོའི་རྩིས་ཁྲ་ཚུ་ནང་ལས་དངུལ་བཏོག་འགྱོ་ནི་དང་དངུལ་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་ཐོན་དོ་ཡོདཔ་ཨིན་མས། དེ་སྦེ་སྟབས་མ་བདེཝ་ཐོན་མི་དེ་ཡང་རང་སོའི་འགྲུལ་འཕྲིན་ཨང་གྲངས་ཚུ་རང་གི་དངུལ་ཁང་གི་རྩིས་ཁྲ་དང་གཅིག་ཁར་འབྲེལ་མཐུད་བཟོ་ཡོད་མི་ལས་བརྟེན་ཏེ་བྱུང་དོ་ཡོདཔ་ཨིན་མས། དེ་ཡང་ཚོང་མགྲོན་པ་ཚུ་གིས་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པའི་གི་འགྲུལ་འཕྲིན་ཨང་གྲངས་གསོ་བའི་གི་སྐབས་དང་ཡང་ཅིན་འགྲུལ་འཕྲིན་བྱང་ཐོར་ཤོར་བའི་སྐབས་ལུ་རང་སོ་གི་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་དེ་འཕྲོ་ལས་དུས་མཐུན་མ་བཟོ་བར་བཞག་དོ་ཡོད་མི་དེ་བརྒྱུད་འཕྲིན་ལས་སྡེ་ཚུ་གིས་འགྲུལ་འཕྲིན་ཨང་གྲངས་རྙིངམ་ཚུ་ཚོང་མགྲོན་པ་གཞན་མི་ཅིག་ལུ་སྤྲོད་དོ་ཡོད་མི་ལས་བརྟེན་ཏེ་དེ་ཚུ་གིས་ལོག་སྤྱོད་འབད་ཐོག་ལས་དངུལ་ཚུ་ཁ་བསྒྱུར་འབད་ནི་གི་ཐབས་ཤེས་འཇམ་ཏོག་ཏོ་སྦེ་སྟོན་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་རང་གི་འགྲུལ་འཕྲིན་ཨང་གྲངས་ཚུ་གསོ་བའི་སྐབས་ལུ་དང་ཡང་ཅིན་འགྲུལ་འཕྲིན་བྱང་ཐོ་རེ་ཤོར་བའི་སྐབས་ལུ་དེ་ཚུ་རང་གི་རྩིས་ཁྲ་དང་འབྲེལ་མཐུད་འབད་ཡོད་པ་ཅིན་འབྲེལ་ཡོད་དངུལ་འབྲེལ་བཙུགས་ཏེ་ཚུ་དང་གཅིག་ཁར་ལུ་དུས་མཐུན་བཟོ་དགོ་པའི་གི་དྲན་སྐུལ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16་གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84་པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་དྲང་ཁྲིམས་ལྷན་སྡེ་ཁོངས་ལས་དྲང་ཁྲིམས་སྤྱོད་མི་རྩ་ཕན་ཚུ་གི་དོན་ལུ་དམིགས་ཏེ་དངུལ་རྩིས་ལྷན་ཁག་དང་གཅིག་ཁར་གྲོས་བསྟུན་འབད་དེ་རྩོད་གཞི་དང་འབྲེལ་བའི་དངུལ་བཙུགས་བཞག་གི་དོན་ལུ་དངུལ་རྩིས་ལྷན་ཁག་ལས་དྲང་ཁྲིམས་ལྷན་སྡེ་དོན་ལུ་Judiciary Escrow Account CD རྩིས་དེབ་ཨང་208920203་ཅན་མ་ལག་ལེན་འཐབ་དགོཔ་སྦེ་རྩིས་འཇོག་འབད་ཡོདཔ་མ་ཚད་དེང་སང་རྒྱལ་ཁབ་དུས་ཚོད་དང་འཁྲིལ་ཡོངས་འབྲེལ་གྱི་རིང་ལུགས་ཐོག་འཛིན་སྐྱོང་འཐབ་དགོཔ་གལ་ཆེཝ་ལས་བརྟེན་གསང་རྟགས་QR code རིམ་ལུགས་རེ་འབྲེལ་ཡོད་རྩོད་དྲུང་ཚུ་ལུ་སྤྲོད་ནི་དང་རིམ་ལུགས་ཐོག་ལས་དངུལ་བཙུགས་སྐབས་པར་སློག་སི་ཀི་རིན་ཤོཊ་རྩོད་དྲུང་ལུ་སྤྲོད་དགོ་ཟེར་ཨིན་མས། ཐད་ཀར་དུ་དངུལ་རྐྱང་སྦེ་བཙུགས་མི་ཚུ་གིས་འབྱོར་རྟགས་དེ་འབྲེལ་ཡོད་རྩོད་དྲུང་ལུ་སྤྲོད་དགོཔ་སྦེ་ཆ་འཇོག་བཟོ་ཡོདཔ་བཞིན་དུ་སྤྱི་ཟླ་2་པའི་སྤྱི་ཚེས་1་ལས་འགོ་བཟུང་འབྲེལ་ཡོད་མི་ངོམ་ཚུ་གིས་གསལ་བསྒྲགས་དང་འཁྲིལ་ལག་ལེན་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་77269་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོག་སྟེ་ར་ནཱ་ལས་མར་ང་བཅས་ཀྱི་རྒྱང་བསྒྲགས་ཀྱི་དྲི་ལན་གྱི་ལས་རིམ་འདི་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་ང་བཅས་རྒྱང་བསྒྲགས་དང་ལཱ་འབད་མི་ཚུ་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི་ལགས། ད་ད་རིས་ཀྱི་དོན་ཚན་འདི་ཏེ་ད་ཅི་ང་བཅས་ཀྱིས་དུས་ཡུན་སྐར་མ་30་དེ་ཅིག་གི་རིང་ལུ་བསལ་ཡི་ལགས། ཏེ་བསལ་བའི་གི་དོན་ཚན་ག་ཅི་དང་པ་རྐྱབ་སྟེ་སྦེ་ད་རིས་ནཱ་མར་བསལ་དོ་ག་ཞུ་དོ་ཞུ་བ་ཅིན་ང་བཅས་ར་རྒྱལ་ཁབ་ནང་ལས་ཞི་གཡོགཔ་དང་སྤྱི་གཡོགཔ་དགོངས་ཞུ་མཛད་དེ་སྦེ་བྱོན་མི་དང་དེ་ལས་གཅིག་འདི་ད་ལྟོ་བསལ་ནི་མེད་གནད་དོན་འདི་ན་གཞོན་མང་ཤོས་ཅིག་ར་ཕྱི་རྒྱལ་ཁབ་ནང་ལས་ཕར་ལུ་ཤེས་ཡོན་སྦྱང་ས་ཅིག་ཏེ་ད་ཕྱི་རྒྱལ་ཁབ་ནང་ལས་ཕར་ལུ་འགྱོ་སྟེ་ཡོད་མི་འདི་གཞུང་གིས་ཚ་གྱང་ཅིག་ག་དེ་སྦེ་བཞེས་དོ་ག་ཟེར་བའི་གི་དོན་ཚན་འདི་ནཱ་མར་བསལ་ཏེ་སྦེ་ཕུལ་གེ། ད་ལྟོ་ཡང་འཕྲོ་མཐུད་དེ་ར་བསལ་གེ། ཏེ་བསལ་ནི་གི་དོན་ལུ་ང་བཅས་ར་ཕྱི་དྲིལ་བློན་པོ་རྟ་མགྲིན་རྡོ་རྗེ་ནཱ་ལུ་བྱོན་ཏེ་སྦེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ལགས། ད་ཅིག་ང་བཅས་ར་ལོ་རྒྱུས་ལས་གོ་དོ་བཟུམ་འབད་བ་ཅིན་བདེན་འཛིན་རང་གིས་མི་ཤེས་པས། དེ་འབདཝ་ད་ལོ་རྒྱུས་ལས་གོ་དོ་བཟུམ་འབད་བ་ཅིན་གཞུང་གི་ཁ་ཐུག་ལས་ར་སེམས་ཤུགས་ཅིག་འདི་དགོངས་ཞུ་མཛད་ཡར་སོང་རུང་བཏུབ་བཟུམ་སྦེ། དེ་ལས་ན་གཞོན་ཚུ་འབད་རུང་ཏེ་ཕྱི་རྒྱལ་ཁབ་ནང་ལུ་གོ་སྐབས་འཚོལ་བ་ཅིན་ཏེ་དེ་ལུ་ཏེ་ད་སེམས་ཤུགས་ཅིག་ཧིང་སྐལ་སྦེ་གནང་དོ་བཟུམ་མའི་གི་ཚོར་སྣང་ཅིག་བྱུང་སྟེ་ཡར་སོང་ནུག། དེ་བདེན་ག་མི་བདེན་ག་ཅིག། དེ་མ་པ་འདི་མི་བདེན་ཟེར་ཞུ་ནི་སྦེ་ཨིན་ལགས། ང་བཅས་གཞུང་གི་ཁ་ཐུག་ལས་འདི་ད་ཁྱེད་ར་དགོངས་ཞུ་ཡར་སོང་ཟེར་ཏེ་ན་གཞོན་འདི་ཚུ་ཡང་ཕྱི་ཁར་ཡར་སོང་ཟེར་དེ་སྦེ་རྩ་དང་པོ་ལས་མེད་ཟེར་ཞུ་ནི་སྦེ་ཨིན་ལགས། ད་ཅི་ང་རའི་གོང་ལས་ཞུ་དོ་བཟུམ་སྦེ་ང་བཅས་ག་ར་ཚ་གྱང་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ད་ན་གཞོན་ཚུ་ལུ་ལྷོད་པ་ཅིན་ང་བཅས་རའི་རྒྱལ་ཁབ་ནང་ལུ་གོ་སྐབས་ར་མིན་ནུག་པ་ལགས། དང་པ་ཅིག་གནམ་མེད་ས་མེད་གོ་སྐབས་མིན་འདུག། གཉིས་པ་སོངམ་ད་ཁོང་གི་རེ་བ་དང་རེ་ཆེ་དང་འཁྲིལ་ཏེ་ཏེ་འོང་འབབ་སྦེ་བཟོ་མི་ཚུགས་པས། དངུལ་ཕོགས་ལས་བརྟེན་ཏེ་ར་འབད་རུང་མི་དབང་མངའ་བདག་རིན་པོ་ཆེ་གིས་གསུང་དོ་བཟུམ་སྦེ་ཏེ་ཟླ་རིམ་ནང་ལུ་སྟོང་ཕྲག་12 15་གི་ད་རེས་ནངས་པ་ག་ནི་ཡང་མི་ལང་མས་ལགས། ཏེ་དེ་འབདཝ་ལས་བརྟེན་ཏེ་ཏེ་རོགས་གོ་སྐབས་ཕྱི་རྒྱལ་ཁབ་འཚོལ་འགྱོ་མི་འདི་དེ་ལས་བརྟེན་ཏེ་མས་ཟེར་ཞུ་ནི་སྦེ་ཨིན། ཏེ་ད་ཞི་གཡོགཔ་གི་ཐད་ཁར་ལྷོདཔ་ད་ལུ་འདི་ཏེ་ད་ཞི་གཡོགཔ་གི་ བསྒྱུར་བཅོས་དང་ལེགས་བཅོས་ཀྱི་ཐོག་ལས་སྦེ་ར་ཏེ་མ་པ་ལས་ར་རོགས་གྱངས་ཁ་འདི་ཉུང་སུ་སྦེ་ར་སྡོད་འོང་ཟེར་ཞུ་ནི་སྦེ་ཨིན། ཏེ་ད་ག་དེམ་ཅིག་སྡོད་འོང་ག་འདི་ང་བཅས་ད་ལྟོ་གསུང་གྲོས་གནང་མི་ག་ཡོད། ང་བཅས་གཞུང་དང་ཞི་གཡོགཔ་ལྷན་ཚོགས་ང་བཅས་ཀྱིས་ཁོང་ལུ་དྲི་བ་ག་ཅི་བཀོད་ཡི་ཟེར་བ་ཅིན་ཁྱེད་ཀྱིས་ཉུང་སུ་བཟོ་དགོ་ཟེརཝ་ད་གྱངས་ཁ་ལས་བལྟ་བ་ཅིན་ག་དེམ་ཅིག་སྨོ་ཟེར། ཞི་གཡོགཔ་ནང་ལུ་ཞབས་ཏོག་དང་ལཱ་འབད་ནི་གི་ཐད་ཁར་ལུ་ལྷོད་པ་ཅིན་གྱངས་ཁ་ག་དེམ་ཅིག་དགོཔ་སྨོ་ཟེར་ཨ་ནི་གསལ་རི་རི་སྦེ་བཟོ་ད་པ་ཅིན་ཏེ་ནཱ་ལས་ཕར་སྟབས་མ་བདེཝ་མི་ཐོན་ཟེར། ཏེ་ཨ་ནི་འབདཝ་ད་ད་ང་བཅས་རའི་ན་གཞོན་འདི་ཚུ་ང་བཅས་རའི་ག་ར་མར་ཕྱི་རྒྱལ་ཁབ་ལུ་བྱོན་མི་འདི་ཚུ་ང་རའི་གོང་ལས་ཞུ་དོ་བཟུམ་སྦེ་ཨིན། ག་ར་མ་པ་རྒྱལ་ཁབ་སྤང་འགྱོ་སྦེ་སྦེ་འགྱོ་དགོ་མནོ་སྟེ་མེད་ཟེར་ཞུ་ནི་སྦེ་ཨིན་ལགས། མར་འབད་རུང་ག་ར་དཀའཝ་སྤྱད་དེ་ར་ཏེ་ད་ལཱ་འབད་དགོ་པས་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་ང་བཅས་ཁ་ཐུག་ལས་ད་སེམས་ཤུགས་ཟེར་མེན་པར་ཏེ་གནམ་མེད་ས་མེད་ཁྱད་མིན་ནུག་ཟེར་འབད་མི་འདི་ལོ་ལྟར་བཞིན་དུ་ང་བཅས་ཨ་ལུ་སྟོང་ཕྲག་12་13་དེ་ཅིག་ཏེ་ད་ཀླ་ཀླས་15་མཐར་འཁྱོལ་ཏེ་སྦེ་ཀླས་10་རྫོགས་ཏེ་འོངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལས་ཡོདཔ་ཅིག་སྟོང་ཕྲག་10་དེ་ཅིག་འདི་དཔེ་ཆ་མཐར་འཁྱོལ་སྦེ་སྦེ་ལཱ་གི་གོ་སྐབས་འཚོལ་མི་འདུག་པ་ལགས། ཨ་ནི་འབདཝ་ད་ཀོ་བིཌ་ནད་ཡམས་འདི་ཐོན་ཞིནམ་ལས་ལོ་གཉིས་ཀྱི་རིང་ལུ་ཏེ་ཨ་ལུ་མང་ཤོས་ཅིག་ར་ལཱ་གཡོག་གི་གོ་སྐབས་ཕུལ་མ་ཚུགས་ལགས། ཨ་ནི་འབད་ནི་དེ་གིས་ད་ལྟོ་ཚུན་ཚོད་འབད་བ་ཅིན་ཡོདཔ་ཅིག་ཨ་ལུ་སྟོང་ཕྲག་35་40་དེ་ཅིག་ལཱ་གཡོག་མེད་པར་སྡོད་ཡི་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་མི་དབང་མངའ་བདག་རིན་པོ་ཆེ་གིས་བདེ་སྲུངཔ་གི་རིག་རྩལ་གནམ་མེད་ས་མེད་བདེ་སྲུངཔ་གི་སྦྱོང་བརྡར་ཡང་ཤུགས་བཏོན། ཁོང་ལུ་རིག་རྩལ་ཡང་ཕུལ་སྦེ་འབད་མི་འདི་ར་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ད་རེས་ནངས་པ་འབད་བ་ཅིན་བདེ་སྲུངཔ་གི་གྱངས་ཁ་འབད་བ་ཅིན་ཏེ་སྟོང་ཕྲག་35་40་དེ་ཅིག་ཨ་ནི་མང་ཤོས་ར་ཏེ་ཨ་ལུ་ན་གཞོན་ལཱ་མེད་མི་ལཱ་གཡོག་འཇམ་འཇམ་འཇམ་འབད་མི་འདི་ཚུ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འདི་ཚུ་ལུ་ང་བཅས་རིག་རྩལ་དང་མཁས་མཆོག་གི་ཁོང་ལུ་སྤྲོད་ཞིནམ་ལས་ཏེ་ཡང་རུང་ཁོང་ར་གི་ནང་ལུ་ཏེ་ལཱ་ཅིག་འབད་ཡང་ཅིན་རུང་ཁོང་ར་གིས་ཚོང་ཅིག་རྐྱབ་སྦེ་སྦེ་སྦེ་ཏེ་ལེགས་ཤོམ་འགྱོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ལགས། མི་རྗེ་ད་ན་གཞོན་གྱི་དེ་འཕྲོ་མཐུད་དེ་སྦེ་གསན་ནི་གོ་སྐབས་ཕུལ་གེ། གཅིག་འདི་ང་བཅས་ར་ཞི་གཡོག་ནང་ལས་ཞི་གཡོག་འདི་ཚུ་ཕྱི་སེལ་རྐྱབ་ཞིནམ་ལས་ཏེ་ད་ཉུང་སུ་ཅིག་སྦེ་བཟོ་ནི་གི་སྲིད་བྱུས་དང་ཞི་གཡོག་འདི་ཉུང་སུ་ཅིག་འཇོན་ཐང་ཅན་ལྕོགས་གྲུབ་ཡོདཔ་ཉུང་སུ་ཅིག་སྦེ་བཟོ་ནི་གི་ལྟ་བ་འདི་ད་རེས་ནངས་པ་འབྲུག་མཉམ་རུབ་ཚོགས་པ་གིས་བཟོ་བཟོཝ་མེན་པས་སྨོ་ཤིག་ལགས། ཧེ་མ་ལས་ར་གཞི་བཙུགས་འབད་དེ་འདུག། སྲིད་བྱུས་ལག་ལེན་འཐབ་མི་གི་འཐུས་ཤོར་བའི་གི་བྱེམ་འདི་ད་རེས་མ་སྤྱིར་བཏང་ཞི་གཡོགཔ་དང་སྤྱི་གཡོགཔ་ཚུ་གི་ལྟ་སྐོར་ནང་ལུ་ཕོགཔ་མེན་ན་མནོ་བའི་དོགས་པ་ཅིག་སེལ་གནང་ནི་དང་གཅིག་འདི་ད་ལྟོ་ཚུན་ཚོད་རྒྱལ་ཁབ་གོང་འཕེལ་གྱི་ལྟ་བ་དང་རྒྱལ་ཁབ་གོང་འཕེལ་བཏང་ནི་ནང་ལུ་ཁོང་ཁ་ཐུག་ལས་ཀོན་ཊི་བིའུ་ཤཱན་ཟེར་ལགས། ཁོང་ཁ་ཐུག་ལས་ཞལ་འདེབས་ཡོདཔ་སྨོ་ཤིག་ལགས། རྒྱབ་སྐྱོར་ཕུལ་ཡོདཔ་ལགས། དཔེ་འབད་བ་ཞུ་དོ་བ་ཅིན་བྱམས་བཟུམ་སྦེ་ལགས། དམག་འདེམ་སྡོད་པའི་སྒོང་རྡོག་བུད་ད་ལུ་སྒོང་རྡོག་འདི་འཐུ་ཟ་ཞིནམ་ལས་སྦེ་ཏེ་སྒོང་རྡོག་འདི་མཛོ་ཁམ་གཅིག་ཁར་ལྷོད་པའི་སྒང་ལས་ཏེ་བདག་མེད་སྦེ་བཞག་དོ་བཟུམ། ཏེ་ད་སྣང་མེད་སྦེ་བཞག་དོ་བཟུམ་མའི་གི་ཚོར་སྣང་ཅིག་བྱུང་སྲིད་ནི་གི་ཉེན་ཁ་ཅིག་འདི་སེལ་གནང་དགོ་མས། ད་དང་པ་ར་ནི་ང་བཅས་གྱངས་ཁ་ཉུང་སུ་བཟོ་དགོ་མི་གི་འདི་སྲིད་བྱུས་འདི་རུང་མ་གཞི་ཧེ་མ་ལས་ར་འདུག་ཟེར་ཏེ་ད་ནཱ་གིས་གསུངས་གནང་སྟེ་འདི་བདེན་ཟེར་ཞུ་ནི་སྦེ་ཨིན་ལགས། དམངས་གཙོ་ལམ་ལུགས་འགོ་བཙུགས་ཞིནམ་2008་ལས་དམངས་གཙོ་ལམ་ལུགས་འདི་འགོ་བཙུགས་པའི་གི་ཉིནམ་འདི་ནང་ལས་ཞི་གཡོགཔ་གི་གྱངས་ཁ་འདི་མར་ཕབ་ནི་མེན་པར་ཡང་ཅིན་དེ་སྦེ་བཞག་ནི་མེན་པར་སྟོང་ཕྲག་ལྔ་ལྔ་བདུན་བདུན་འཛེགས་ཏེ་ར་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། གཞུང་གསརཔ་རེ་རེ་འོངམ་ད་ར་ཏེ་ད་ཁོང་ར་གིས་སྦེ་ཤེས་ཏེ་གིས་སྦེ་བཙུགས་བཙུགསཔ་ཨིན་ན་འདི་ང་ཞུ་ནི་མེད། དེ་འབདཝ་ད་བཏོན་ཏེ་མ་བཏང་མས། དེ་ལས་གྱངས་ཁ་འདི་མང་སུ་མང་སུ་ལྔ་ལྔ་བདུན་བདུན་འགྱོ་སྟེ་ར་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དཔེར་ན་དཔེ་སྦེ་ཞུ་བ་ཅིན་ཏེ་རྒེད་དྲུང་ཚུ་མས་ལགས། རྒེད་དྲུང་ཚུ་ཡང་མ་པ་ལས་ར་རུང་ས་གནས་གཞུང་གི་རྩ་ཁྲིམས་ནང་ལུ་རྒེད་དྲུང་གི་ཏེ་འགན་ཁུར་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཕར་རྒེད་འོག་གི་བདག་སྐྱོང་གི་འགོ་དཔོན་འདི་གིས་སྦེ་ཕྱག་ལཱ་མཛད་དགོ་པས། དེ་འབདཝ་ད་རྒེད་དྲུང་འདི་ཐོ་མཐུད་དེ་ར་བཞག་ནུག་པ་ཏེ་ལགས། ཏེ་ཨ་ནི་འབདཝ་ད་ཁྲིམས་དང་མ་འཁྲིལ་བའི་གི་འདི་ཚུ་འབད་བ་ཅིན་ཏེ་ད་གཞུང་དང་པ་གིས་ཀོན་ཊེཀ་སྦེ་ལོ་ལྔ་སྦེ་བཞག། གཞུང་གཉིས་པ་གིས་ལོ་ལྔ་ཀོན་ཊེཀ་སྦེ་བཞག། ཏེ་ང་བཅས་གསརཔ་འོངམ་ད་ང་བཅས་ཀོན་ཊེཀ་སྦེ་ར་བཞག་ཡི་ཟེར་ཞུ་ནི་སྦེ། དེ་འབདཝ་ད་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཀོ་བིཌ་ཀྱི་ཡོན་ཏན་དང་ཉམས་མྱོང་འདི་བཟུང་ཞིནམ་ལས་རང་དང་རང་གི་སྲིད་ཚོགས་ཀྱི་མཐའ་དོན་ལུ་མ་གཟིགས་པར་འབད་ཞིནམ་ད་རྒྱལ་ཁབ་ཀྱི་མཐའ་དོན་ལུ་ད་རེས་ཏེ་ཐག་བཅད་དགོ་མི་འདི་ཁག་ཆེ་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་ད་རེས་ཞི་གཡོགཔ་ལེགས་བཅོས་དང་བསྒྱུར་བཅོས་འདི་བཀའ་འདི་མི་དབང་མངའ་བདག་རིན་པོ་ཆེ་ང་བཅས་སྲིད་ཚོགས་ནང་ལས་འོང་མི་ཚུ་འབད་རུང་འདྲ་ཞི་གཡོགཔ་ལྷན་ཚོགས་འབད་རུང་འདྲ་ཏེ་ཆུང་ཀུ་འདི་ཉུང་སུ་འདི་བཟོ་ར་མ་ཚུགས་པར་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ད་རེས་རྒྱལ་ཁབ་ནང་ཨ་ནེམ་ཅིག་ལེགས་བཅོས་བསྒྱུར་བཅོས་འགྱོཝ་ད་ལུ་ཏེ་རྒྱལ་ཁབ་ཀྱི་མཐའ་དོན་ལུ་བལྟ་སྟེ་འབད་དགོ་ཟེར་འབད་ནི་འདི་གིས་ཏེ་ད་རེས་ང་བཅས་ད་ལ་ལུ་ཅིག་སེམས་ཁར་མ་བདེ་སྨོ། ལ་ལུ་ཅིག་དེ་འབདཝ་ད་ང་རའི་གོང་ལས་ཞུ་དོ་བཟུམ་སྦེ་ནཱ་ལས་ཕར་ལོ་ལྔ་དེ་ཅིག་གི་རྒྱབ་ཁ་ལས་ང་བཅས་ལོག་རྒྱབ་བལྟཝ་ད་ལུ་ད་རེས་ཀྱི་དུས་ཚོད་འདི་གནམ་མེད་ས་མེད་ལེགས་ཤོམ་ཡར་སོང་འདུག་ཟེར་མི་ག་ར་གིས་དྲན་འོང་ཟེར་ཞུ་ནི་སྦེ་ཨིན། མི་ཅིག་ཅིག་ད་ཞི་གཡོག་ནང་ལས་དགོངས་ཞུ་བཏང་ནི་འདི་འབད་རུང་འདྲ། ད་དཔེར་ན་རྒེད་དྲུང་གསུངས་ཏེ་རྒེད་དྲུང་ཏེ་ད་201་དེ་ཅིག་རྩིས་སྨོ་ལགས། ཨ་ནེམ་ཅིག་ཏེ་ཡོདཔ་ཅིག་དགོངས་ཞུ་བཏངམ་ད་ལུ་ཏེ་བཀོད་ཁྱབ་བཀའ་རྒྱ་ཅིག་ལས་གནང་མི་དགོ་པས་ལགས། ཁོང་ཏེ་ག་རི་ཅོ་རུང་ཏེ་ ཏེ་ད་ཞུ་ས་རེ་ཡོད་གསལ་ས་རེ་ཡོད་པ་ཅིན་དེ་ནང་ཞུ་ནི་ཅིག་དང་གསལ་ནི་ཅིག་ངོས་ལེན་རེ་མཛད་པ་ཅིན་གོ་སྐབས་རེ་ཞུ་ནི་ཅིག་དང་ངོས་ལེན་མེདཔ་འགྱོ་བ་ཅིན་ཏེ་འབདཝ་ད་ལུ་འཁོན་དོ་བཟུམ་སྦེ་ཞིནམ་ལས་འཁོན་ཅིག་འཁོན་ཅིག་སྦེ་ར་དགོངསམ་ཞུ་སྟེ་སྦེ་སྡོད་དགོ་པས་སྨོ་ཤིག་ལགས། དེ་འབདཝ་ད་ལུ་ཨ་ནི་བཟུམ་འཁོན་མི་མང་སུ་རེ་ཐོན། དེ་ལས་གོ་སྐབས་འདི་ཏེ་སྤྲོད་མ་ཚུགས་པར་འབདཝ་འགྱོ་ཞིནམ་རྒྱལ་ཁབ་ནང་ལུ་དཀའ་ངལ་སོ་སོ་ཅིག་ཐོན་ནི་ཉེན་ཁ་ཅིག་མི་སྲིད་པ་སོ་སོ་འདི་ག་ཅི་སྨོ་ཟེར་བ་ཅིན་ལཱ་གཡོག་མེད་པའི་སྒང་ལས་བཟའ་ནི་འཐུང་ནི་དཀོན། བཟའ་ནི་འཐུང་ནི་དཀོནམ་ད་ལུ་ཁོང་གིས་འབད་ས་འདི་ག་ཅི་སྨོ་ལགས། ཏེ་ཚུལ་མིན་གྱི་བྱ་སྤྱོད་འབད་ནི་དང་ཚུལ་མིན་གྱི་ཏེ་ལཱ་འབད་ནི་གི་ཉེན་ཁ་བྱུང་སྲིད་ནི་གི་ཏེ་ད་ཉེན་ཁ་ཅིག་སྦེ་ཚོར་སྦེ་འབདཝ་འགྱོ་ཞིནམ་ནཱ་ལས་བཏངམ་ད་ལུ་འགྱོ་ས་གི་ས་གོ་ཅིག་དང་གོ་སྐབས་ཅིག་གཞུང་གི་ཁ་ཐུག་ལས་ཏེ་ད་རྩིས་གནང་དགོ་ནི་མས། གཞུང་གི་ཁ་ཐུག་ལས་རྒྱབ་སྐྱོར་གནང་དགོ་ནི་མས། གནང་མ་ཚུགས་འགྱོ་ཞིནམ་གཞུང་ཡང་ད་འཐུས་ཤོར་བའི་གྲངས་སུ་ཚུད་ནི་ཉེན་ཁ་ཅིག་མི་སྲིད་པ་ཟེར་ཅིག་ལགས། ད་ཅི་མ་པ་ཁྱོད་ར་གིས་ནཱ་ལུ་གསུངས་གནང་སྟེ་ཨ་ནི་ང་བཅས་ག་དགོངསམ་ཞུ་བཏང་མི་འདི་ཚུ་ཏེ་ད་ཁོང་གིས་ཧེ་མ་རྒྱལ་ཁབ་ལུ་ཡང་ཕྱག་མ་ཞུ་བཟུམ་ཅིག་སྦེ་ཏེ་བདག་མེད་སྦེ་བཞག་བཟུམ་སྦེ་ཏེ་རྩ་དང་པོ་ལས་མི་བདེན་ཟེར་ཞུ་ནི་སྦེ། ད་དཔེ་སྦེ་ང་རྒྱལ་སྒྲུང་འདི་ཞུ་དགོ་པས། རྒྱལ་སྒྲུང་འདི་ཚུ་དགོངསམ་ཞུ་འགྱོ་བའི་སྐབས་ལུ་ང་བཅས་ཐམས་ཅད་ལོ་གཅིག་གི་དངུལ་ཕོགས་འདི་ང་བཅས་ཕུལ་ཡི་ཟེར་ཞུ་ནི་སྦེ། ལགས། གཉིས་པ་སོངམ་ད་ང་བཅས་ཁོང་ལུ་ཞུ་ཡི། ད་ཁྱེད་འགྱོ་དགོཔ་སྦེ་ར་ཨིན་པས། དེ་འབདཝ་ད་ཁྱེད་ར་སྐྱིན་འགྲུལ་རེ་འཚོལ་དགོ་པ་ཅིན་ཏེ་སྐྱེད་མར་ཕབ་སྟེ་གི་སྦེ་ཏེ་ཚོང་རྐྱབ་པ་ཅིན་ང་བཅས་སྐྱེད་ཕུལ་གེ་ཟེར། སྦྱོང་བརྡར་དགོ་པ་ཅིན་སྦྱོང་བརྡར་གྱི་ལས་རིམ་ཕུལ་གེ་ཟེར། ཏེ་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཨིན། ཨ་ལུ་35000་དེ་ཅིག་ད་རེས་བདེ་སྲུངཔ་རྐྱབ་ཞིནམ་ལས་བདེ་སྲུངཔ་གི་རིག་རྩལ་གྱི་ལས་རིམ་ཡོདཔ་ཅིག་ཁག་50་དེ་ཅིག་ནང་ལུ་སྦྱོང་བརྡར་འབད་མི་ར་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ། ད་ཨ་ནཱ་ལུ་རིག་རྩལ་ནང་ལུ་ཏེ་མདང་ཞག་མང་ཤོས་ཅིག་ར་མར་ལྕགས་གླིང་ཐང་ལུ་གཟིགས་གཟིགསཔ་འོང་། གྱི་ཅུང་བཟོ་མི་འབད་རུང་འཛམ་བུ་གླིང་ནང་ལུ་ག་བ་ཡང་དྲག་སྦེ་ང་བཅས་ཀྱིས་གྱི་བཟོ་མི་འདི་ཚུ་ཡང་སྤུས་ཚད་འདི་འདྲན་འདྲ་ར་བཟོ་དགོ་ཟེར། ང་བཅས་ནཱ་ལུ་གྱི་བཟོ་མི་ཅིག་གིས་ཕར་ཨ་མེ་རི་ཀ་ལུ་འགྱོ་སྟེ་ཕར་ལུ་ཡང་གྱི་བཟོ་སྟེ་བཙོང་ཚུགསཔ་གི་སྤུས་ཚད་འདི་ཕུལ་དགོ་ཟེར། ང་བཅས་ནཱ་ལུ་བཟོ་བོ་ཅིག་ད་རེས་ཡར་བཟོ་བོ་འདི་ཚུ་སྦྱོང་བརྡར་འབད་མི་འདི་ཚུ་ཡང་ང་བཅས་ནཱ་ལུ་བཟོ་བོ་གི་སྦྱོང་བརྡར་འབད་མི་འདི་ཚུ་ཡང་འབྲུག་རྒྱལ་ཁབ་ལུ་བཟོ་བོ་སྦེ་ལཱ་འབད་ཚུགས་པ་ཅིན་མར་ཨ་མེ་རི་ཀ་དང་ཨོསི་ཊ੍ރེ་ལི་ཡ་བཟོ་བོ་གི་ལཱ་འབད་ཚུགས་ཟེར། ད་ཨ་ནི་འབད་ནི་འདི་ང་བཅས་ཁོང་ལུ་དེ་བཟུམ་སྦེ་ར་ཕུལ་དོ་ཟེར། ཏེ་ནཱ་ལས་དགོངས་ཞུ་འགྱོ་མི་འདི་ཚུ་ཡང་ག་ར་མ་གཞི་འདི་རུང་ཞི་གཡོག་མང་ཤོས་ཅིག་ར་རུང་ཁོང་ར་གིས་དགོངས་ཞུ་ཡར་སོ་ཡི། བཏོན་བཏང་བཏངམ་འདི་ཏེ་ད་མདང་ཞག་འགོ་དཔོན་ཁོང་47་འབད་མི་འདི་རྐྱངམ་ཅིག་ཨིན། འདི་ཚུ་ལུ་ཡང་ལོ་གཉིས་ཀྱི་འཐུས་མ་བཏུབ་བཏུབ་སྦེ་ཕུལ་གནང་ཡི། ཁོང་ཡང་རུང་ལྕོགས་གྲུབ་དང་དེ་མེན་པར་ལྕོགས་གྲུབ་མེད་པར་ཡང་བཏོན་བཏོནམ་མེན་པས་ཟེར་ཞུ་ནི་སྦེ། བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། དེ་འབདཝ་ད་དུས་དང་འཁྲིལ་ཏེ་ཏེ་ད་རང་ང་ཨ་ནི་ལཱ་འབད་ནི་ཨིན་ཟེར་རྐྱངམ་ཅིག་མེན་པར་མཱལ་ཊི་ཊཱསཀ་འབད་དགོ་པས་ལགས། ལཱ་ཧེང་སྐལ་ལེ་ཤ་འབད་དགོ་པས། དུས་ཚོད་དང་འཁྲིལ་ཏེ་བསྒྱུར་བཅོས་འབད་དགོ་པས། དེ་ལས་ཏེ་མི་དབང་མངའ་བདག་རིན་པོ་ཆེ་གིས་གསུངས་གནང་ནུག། ངར་ཤོར་སོ་ནུག་ཟེར། ད་ངར་འདི་འབད་དགོ་པ་ཅིན་འདི་ཕར་ཐག་བཅདཔ་ད་ལུ་ཨེ་འདི་ཆེ་ཟེར། ཏེ་སྙིང་རྗེ་མས་ཟེར། ད་ཨ་ནི་སྦེ་མེན་པར་འབད་ཞིནམ་ད་གནམ་མེད་ས་མེད་སྒྲིང་སྒྲིང་སྦེ་ཐག་བཅད་དགོཔ་འདི་ཁག་ཆེ་ཟེར། ད་ཨ་ནི་མི་སྒྲིང་སྒྲིང་དགོ་པས་ཟེར། རྒྱལ་ཁབ་ཀྱི་མཐའ་དོན་ལུ་བལྟ་ནི་མ་གཏོགས་ཅིག་རང་དོན་ལུ་མ་བལྟ་བར་སྦེ་འབད་དགོ་ཟེར། ད་ཨ་ནི་འབད་ནི་འདི་གིས་ར་ཏེ་ད་ང་བཅས་ར་གི་ཞི་གཡོགཔ་ནང་འབད་རུང་འདྲ། ག་ར་དགོངསམ་ཞུ་འགྱོ་མི་འདི་ཚུ་ཡང་ང་བཅས་ཕམ་ཡང་ཕམ་མས། ཏེ་འགྱོ་མི་འདི་ཚུ་ཡང་དེ་སྦེ་བདག་མེད་མེད། ད་ལྟོ་འབད་དེ་ར་འབད་རུང་ཏེ་ར་ཁོང་ཚོང་རེ་རྐྱབ་དགོ་པའི་གནས་སྐབས་རེ་ཡོད་པས་འབད་བ་ཅིན་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་ཆོག་ཆོགཔ་ར་ཡོད་ཟེར་ཞུ་ནི་ཨིན། གཞུང་གིས་རྒྱབ་སྐྱོར་གནང་ཞིནམ་ལས་ཞི་གཡོགཔ་ནང་ལས་དགོངས་ཞུ་འབད་མི་འབད་རུང་ར་ན་གཞོན་ལཱ་གཡོག་མེད་པའི་དཀའ་ངལ་ལས་བརྟེན་ཞིནམ་ལས་སྡོད་མི་ཚུ་ལུ་གཞུང་གིས་རྒྱབ་སྐྱོར་གནང་ཞིནམ་ལས་ཏེ་ཚོང་རྐྱབ་བཅུག། དེ་ལས་ག་ར་བཟོ་མི་དང་ཚོང་འབྲེལ་འཐབ་མི་ནང་ལུ་ཚུད་དཔ་འདྲཝ་ཅིག་འབད་བ་ཅིན་ཉོ་མི་མེད་པའི་དཀའ་ངལ་ལས་ཐོན་ནི་གི་ཉེན་ཁ་ཅིག་འདུག། ཉོ་མི་མེད་པའི་དཀའ་ངལ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་གཞུང་གིས་མ་རྩ་ཕར་བཏང་ཞིནམ་ལས་ག་ར་ཚོང་རྐྱབ་བཅུག་བཟོ་མི་ཐོན་སྐྱེད་བཏོན་མི་ནང་ཚུད་དཔ་འདྲཝ་ཅིག་འབད་བ་ཅིན་ཏེ་དེ་གི་བྱེམ་ཅིག་སོ་སོ་སྦེ་ཕུལ་ནི་བཟུམ་མི་སྲིད་པས་ཟེར། དེ་མི་བདེན་ཟེར་ཞུ་ནི་ཨིན་ལགས། ང་བཅས་ར་ནཱ་ལུ་ཚོང་ག་ཅི་འབད་རུང་ང་བཅས་རའི་རྒྱལ་ཁབ་ཀྱི་ནང་ན་ལུ་བཙོང་ནི་གི་དམིགས་ཡུལ་འདི་བཞག་ནི་མི་འོང་ཟེར་ཞུ་ནི་ཨིན་ལགས། ཕྱི་བཙོང་ར་འབད་དགོ་ཟེར། ད་ཨ་ནི་འབད་ནི་འདི་གིས་ང་བཅས་ཕྱི་འབྲེལ་ལྷན་ཁག་གི་ཁ་ཐུག་ལས་འབད་བ་ཅིན་ང་བཅས་ཚོང་ཁང་ད་ཨོསི་ཊ੍ރེ་ལི་ཡ་ལུ་ད་རེས་ཅིག་སྒོ་ཕྱེ་ཡི་ལགས། བྷུ་ཊཱན་སི་ཊོར་ཟེར། ཨ་ནི་བཟུམ་སྦེ་ང་བཅས་ཕར་ཨ་མེ་རི་ཀ་ལུ་ཡང་སྒོ་ཕྱེ་ནི་གི་འཆར་གཞི་ཡོད། ཨིན་ཌི་ཡ་ལུ་ང་བཅས་སུ་པར་མར་ཀེཊ་ནང་ལས་ཕར་ང་བཅས་ཁ་སླབ་དོ། ཌ་ཀ་ལུ་ཡང་བང་ལ་དེཤ་ལུ་ཡང་ང་བཅས་ཀྱིས་སླབ་དོ། ཐའི་ལེནཌ་ལུ་ཡང་ཁ་སླབ་དོ་ཟེར་ཞུ་ནི་ཨིན། ང་བཅས་རའི་ནང་ལུ་བཟོཝ་ད་ལུ་འབདན་སྤུས་ཚད་དང་ལྡན་པའི་ག་ཅི་ར་འབད་རུང་པེ་ཀེ་ཇིང་འབད་རུང་ཕྱི་ཁ་ལས་པགས་ཀོ་ལས་དྲག་སྟེ་གིས་སྦེ་ནང་ན་ཚུན་ཚོད་ཀྱི་འདི་སྤུས་ཚད་དང་ཡོདཔ་སྦེ་འབད་བ་ཅིན་འདི་ང་བཅས་རའི་གི་འབྲུག་རྒྱལ་ཁབ་ཀྱི་མི་གཏམ་ལས་བརྟེན་ཏེ་ཉོ་མི་འདི་གནམ་མེད་ས་མེད་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་བཅས་རའི་གི་ནང་གི་ང་བཅས་རའི་གི་ནང་དོན་གྱི་དོན་ལུ་འདི་ཏེ་ད་ང་བཅས་ར་ནང་ན་རེ་དགོ་འདི་དགོ་ར་དགོ་ཟེར་ཞུ་ནི་ཨིན། ལགས། དེ་འབདཝ་ད་ང་བཅས་ཀྱིས་ད་རེས་ཁོང་ལུ་རིག་རྩལ་དང་དེམ་ཕུལ་མི་འདི་གཙོ་བོ་ར་ག་དེ་མང་མང་ཕྱི་བཙོང་འབད་ནི། ང་བཅས་ནང་འདྲེན་འབད་མི་ཅ་ལ་འདི་ཚུ་ནང་འདྲེན་མ་འབད་བར་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ན་ལུ་བཟོ་ཚུགསཔ་ཨ་ནི་དམིགས་ཡུལ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ང་རའི་གོང་ལས་ཞུ་དོ་བཟུམ་སྦེ་ཨིན། ཨ་ནི་བཟུམ་གྱི་གནས་སྐབས་རེ་ཡོད་ཡང་མ་ཤེས་པར་འབད་བ་ཅིན་ཏེ་བྱོན་ན་ང་བཅས་ཁ་ཐུག་ལས་མ་བཏུབ་བཏུབ་སྦེ་ཆ་རོགས་འབད་འོང་ཟེར། རྒྱལ་ཁབ་ཀྱི་གནས་སྟངས་ར་འགྱུར་བཅོས་སྦོམ་སྦེ་ར་འགྱོ་དོ། མནོ་བསམ་བཏང་ཐངས་སྦོམ་འབད་དགོ། ང་བཅས་གཞུང་གི་འགན་ཁུར་འདི་ཐེབས། ད་ང་བཅས་ཁོང་ལུ་ཚོང་ ཕྱིའི་བཙོང་འབད་ནི་གི་ག་དེ་དྲག་དྲག་ཆ་རོགས་འབད་དགོཔ་འདི་གལ་ཆེ་ཟེར་ཞུ་ནི། ལགས། མི་རྗེ་དགོངས་ཞུ་འབད་མི་ཚུ་བྱོན་སོང་ནུག་ལགས། དགོངས་ཞུ་བཏང་དགོ་མི་ཚུ་ཧ་ལམ་བཏང་ཚར་ནུག། ད་དགོངས་ཞུ་མ་འབད་མི་དགོངས་ཞུ་འགྱོ་ནི་ལུ་ཕངས་ཏེ་ཡོད་མི་གི་ཏེ་ཕྱག་ལེགས་ཤོམ་སྦེ་ཞུ་ཚུགས་མི་བདག་འཛིན་ག་དེ་སྦེ་མཛད་དོ་ལགས། ད་ཨ་ནི་ཚུ་ལུ་འདི་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན། ད་རེས་ལེགས་བཅོས་དང་བསྒྱུར་བཅོས་ནང་ལུ་དམ་ཅིག་ཧེ་མ་འབད་བ་ཅིན་རང་ལོ་གྲངས་དང་འཁྲིལ་ཏེ་གིས་སྦེ་གོ་གནས་གོ་ས་འདི་ཡར་འཛེགསཔ་མས་པ་ལགས། ད་ད་རེས་ནངས་པ་འབད་བ་ཅིན་ལེགས་བཅོས་དང་བསྒྱུར་བཅོས་ནང་ལུ་ག་ཅི་ཡོད་ཟེར་བ་ཅིན་ལོ་ལྟར་བཞིན་དུ་ཏེ་ད་ག་དེ་སྦེ་ཡོད་ག་ག་ར་ལུ་ཞིབ་དཔྱད་འབད་འོང་ལགས། རང་གི་ལྕོགས་གྲུབ་དང་འཁྲིལ་ཏེ་གིས་སྦེ་གོ་ས་གོ་གནས་ཧྲལ་ཧྲལ་བཏང་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ་ཨིན། གཉིས་པ་བཟུམ་ད་ད་རེས་དགོངས་ཞུ་འགྱོ་མི་འདི་ཚུ་ཡང་ཧེ་མ་འབད་བ་ཅིན་ཕྱི་ཁ་ལས་མ་པ་ལས་ར་ནང་ན་འཛུལ་མི་ཆོག་ལགས། རང་སྒེར་སྡེ་ནང་ལུ་བཞུགས་གནམ་མེད་ས་མེད་ལྕོགས་གྲུབ་ཅན་སྦེ་ཡར་སོང་ལོག་སྟེ་ཏེ་གཞུང་གཡོགཔ་ནང་ལུ་འཛུལ་ནི་གི་དང་འདོད་དང་སྤྲོ་བ་ཡོད་པ་ཅིན་དོ་རུང་ཡང་དེ་ནང་ལུ་བཅའ་མར་གཏོགས་ནི་གི་གོ་སྐབས་བསྒྱུར་བཅོས་སྦོམ་སྦེ་ར་བཟོ་ཡི་ཟེར་ཞུ་ནི་སྦེ་ཨིན། དངུལ་ཕོགས་ལས་འབད་དེ་ར་འབད་རུང་ཀོན་ཊེཀ་དང་ཨ་ནི་བཟུམ་ནང་ལུ་ཐད་ཁར་ལྷོདཔ་ད་ཧེ་མ་བ་ཕྱདཔ་ད་ནི་གནམ་མེད་ས་མེད་མངམ་སྦེ་ཡོད་ཟེར་ཞུ་ནི་སྦེ་ཨིན། འགན་ཁུར་ལས་ཐོག་ཏེ་ར་འབད་རུང་ང་བཅས་ཀྱིས་འགན་ཁུར་ཧྲིལ་བུམ་སྦེ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་འགན་ཁུར་དང་འཁྲིལ་ཏེ་འགན་འཁྲི་ཡང་ཏེ་ང་བཅས་བཀལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ལེགས་བཅོས་དང་བསྒྱུར་བཅོས་ནང་ལུ་ཨ་ནི་བཟུམ་གོ་སྐབས་འབད་མི་འདི་འབད་བ་ཅིན་ང་རྒས་ཤོས་ཨིན་ང་ཧེ་མ་གོ་གནས་འགྱོ་དགོ་ཟེར་དེ་སྦེ་མ་པ་ལས་ར་མེད་ཟེར། ད་ག་ར་རང་གི་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ཏེ་གོ་གནས་གོ་ས་འཛེག་ནི་གི་གོ་སྐབས་ཡོད། ཨ་ནི་འབདཝ་ད་ང་གིས་འབད་བ་ཅིན་འདི་ད་ག་ར་ལུ་གཙོ་བོ་ར་རང་གི་ལྕོགས་གྲུབ་སྟོན་ནི་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ལྕོགས་གྲུབ་འདི་ར་ཡོད་པ་ཅིན་འདི་ཏེ་ད་ང་བ་ཇུ་ནི་ཡར་ཨིན་ཟེར་སྒུག་སྡོད་མི་དགོ་པས་ལགས། ཏེ་ཨ་ནི་བཟུམ་སྦེ་ང་བཅས་ཕུལ་དོ། ཏེ་ད་པྲོ་ཕེ་ཤ་ནཱལ་ནང་འབད་བ་ཅིན་ཏེ་ང་བཅས་ཀྱི་སློབ་དཔོན་གསོ་བ་དེ་ལས་སོ་ནམ་ནགས་ཚལ་ཨ་ནི་བཟུམ་ནང་ལུ་ཕར་སྡོད་མི་འདི་ཚུ་ཡང་ཁོང་གི་ལཱ་ནང་ལུ་ཡང་བསྒྱུར་བཅོས་སྦོམ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ཤེས་རིག་གི་འདི་བསྒྱུར་བཅོས་སྦོམ་སྦེ་ར་འགྱོ་དོ། མི་དབང་མངའ་བདག་རིན་པོ་ཆེ་བཀའ་གནང་སྦྱོང་བརྡར་མ་བཏུབ་བཏུབ་སྦེ་ཕུལ། Bhutan Baccalaureate System ཟེར་མི་འདི་འོང་དོ། གསོ་བ་གི་ཐོག་ལས་འབད་བ་ཅིན་འདི་གསོ་བ་གི་ལཱ་འབད་ཐངས་ར་གནམ་མེད་ས་མེད་བསྒྱུར་བཅོས་སྦོམ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། མི་རྗེ་ད་ནཱ་སྡོད་མི་ཚུ་ལུ་སེམས་ཤུགས་བྱིན་ནི་དང་དེ་ལས་དེ་ཚུ་བདག་འཛིན་འབད་ནི་གི་དོན་ལུ་རི་ཊེན་འབད་ནི་གི་དོན་ལུ་ནཱ་བུ་ཁ་ཐུག་ལས་ཐབས་ཤེས་ལེ་ཤ་བཏོན་དོ་ཟེར་གསུངས་ཏེ། ཨིན། ཐབས་ཤེས་འདི་ལག་ལེན་གསང་བའི་ཐོག་ལས་སྦེ་འཐབ་སྟེ་ཡོདཔ་ཨིན་ན་ཡང་ན་ལག་ལེན་འདི་འཐབ་ནི་གི་འཆར་གཞི་བརྩམས་ཏེ་སྦེ་ཡོདཔ་ཨིན་ན་ཡང་ན་འཐབ་ནི་འགོ་བཙུགས་དཔ་ཨིན་ན་གསུང་གནང་ཟེར། མེན་ལགས། ང་བཅས་ཁོང་ནཱ་བཞག་ནི་གི་ད་ལྟོ་ང་གིས་ཞུ་མི་འདི་ཚུ་གཅིག་འདི་ཨ་ནི་ཁོང་སེམས་ཤུགས་བསྐྱེད་ནི་དོན་ལུ་ཝའི་ནཱ་སྡོད་པ་ཅིན་ད་མེན་གོ་སྐབས་འདུག་སྨ་རེ་ཟེར། ད་མེན་ད་ང་ལོ་བཞི་སྒུག་མི་དགོ་པས། ང་ར་ལྕོགས་གྲུབ་ར་ཡོད་པ་ཅིན་འདི་གོ་ས་འཛེག་ནི་གི་གོ་སྐབས་འདུག་ཟེར། གཅིག་ཨ་ནི་ལགས། གཉིས་འདི་རང་གི་ས་གོ་ནང་ལུ་ལཱ་འབད་ས་གི་ས་གོ་འདི་སྟབས་བདེ་ཏོག་ཏོ་སྦེ་ག་དང་ག་གིས་འབད་ཨིན་ན་གཅིག་གཅིག་གིས་ཤེསཔ་སྦེ། དེ་ལས་རང་གིས་འབད་མི་འདི་རང་གི་འགན་ཁུར་འདི་ག་ཅི་ཨིན་ན་སེམས་ཁར་འདི་རེ་བ་རེ་ཆེ་འདི་དངུལ་ཕོགས་འདི་ར་མེན་པ་ལགས། དངུལ་ཕོགས་འདི་ལེགས་ཤོམ་སྦེ་བཙུགས་དགོ་ཟེར། ང་བཅས་གཞུང་གི་ཁ་ཐུག་ལས་འབད་རུང་དེ་སྦེ་ར་མནོ་བསམ་ཡོད་ལགས། ད་ཅི་ང་གོང་ལས་ཞུ་ཡི། ཡོད་ར་ཡོད་པ་ཅིན་འདི་དངུལ་ཕོགས་བཞི་ལྟབ་ལྔ་ལྟབ་བཅུ་ར་ཕུལ་ར་ཕུལ་དགོ་པས་ཟེར། ད་ད་རེས་ནངས་པ་སྟོང་ཕྲག་50 60 100000་ཕུལ་མ་ཚུགས་པ་ཅིན་ཏེ་ནཱ་ཟི་རོ་ཡང་བདའ་ཚུགས་མ་གནམ་མེད་ས་མེད་ལཱ་ཁག་འདུག། འདི་ང་བཅས་ཤེས་ར་ཤེས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་གྱངས་ཁ་འདི་ཉུང་སུ་བཟོ་ལྕོགས་གྲུབ་ཅན་ཡོད་པ་ཅིན་ཨ་ནི་ཚུ་ལུ་ང་བཅས་ལྟོ་ལོ་ཕུལ་ཚུགས་ཟེར། ཧེ་མ་ར་ཧིང་སངས་ས་སྦེ་སེལ་ད་གེ་ཟེར། ང་བཅས་དངུལ་ཕོགས་བྱིན་ཐངས་འདི་ཧིང་སངས་ས་བཟོ་ད་གེ་ཟེར། ཏེ་ད་རེས་ཨ་ནི་ཧིང་སངས་ས་བཟོ་ད་ཡི་པ་ལགས། ད་ལོག་ཤུལ་ལས་ང་བཅས་ར་གི་འོང་འབབ་དང་འོས་འབབ་དང་འཁྲིལ་ཏེ་གིས་སྦེ་ཏེ་དངུལ་ཕོགས་འདི་ཚུ་ཧེ་མ་འབད་བ་ཅིན་སྟོང་ཕྲག་31བྱིན་ཡོདཔ་མས། ནངས་པ་གནངས་ཚེ་ད་གྱངས་ཁ་འདི་ང་གིས་ཞུ་ནི་མེད། སྟོང་ཕྲག་29ཕུལ་སོང་པ་ཅིན་ཧེང་སྐལ་ར་ང་བཅས་ཀྱིས་ཕུལ་ནི་གི་གོ་སྐབས་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ད་གསང་བ་གི་ཐོག་ལས་མེན། དེ་འབདཝ་ད་ང་བཅས་ད་ལྟོ་ཧིང་སངས་ས་སྦེ་ཞུ་མ་ཚུགས་མི་འདི་ཉིནམ་གཅིག་དང་ཉིནམ་གཅིག་ནང་ལུ་འགྱུར་བཅོས་འགྱོ་དོ་ཟེར། ད་རིས་ཀྱི་སྟབས་མ་བདེཝ་འདི་ཚུ་ད་རིས་ར་སེལ་ཏེ་ང་བཅས་ཀྱིས་ཕུལ་དོ་ཟེར། ད་ཨ་ནི་འབདཝ་ད་ད་ཅི་ང་ལས་གོང་ལས་ཞུ་དོ་བཟུམ་སྦེ་ང་བཅས་ལོ་གསརཔ་ཚེསཔ་ད་ལུ་ཏེ་ག་ར་བང་ཆ་སྦེ་ག་ལས་ཏེ་མགྱོགས་སུ་མགྱོགས་སུ་མགྱོགས་སུ་སྦེ་དེ་བ་ཡང་ལྷག་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན། ལོ་གསརཔ་ཚེས་པ་ལུ་ཉིནམ་གསུམ་དེ་ཅིག་ར་མེན། ཨིན་ལགས། ད་ལྟོ་ག་ར་ཨ་རུ་ནང་སྡོད་པའི་གི་དུས་ཚོད་ནང་ཨིན། ཨ་ནི་འབདཝ་ད་ལུ་ཨ་རི་བ་ཆ་ནི་གི་དུས་ཚོད་ཅིག་ཐོབ་དོ་བཟུམ་འདུག་ག་ལགས། ད་ད་ལྟོ་ང་བཅས་ཀྱིས་གསུང་གྲོས་གནངམ་ད་ནངས་པ་ལས་ང་བཅས་ལྷན་ཁག་དགུ་གི་རྟེན་འབྲེལ་ནངས་པ་འགོ་ཕྱེ་དོ་ཟེར་ཞུ་ནི་སྦེ་ཨིན། གནས་ཚུལ་དང་འགྲོགས་སྦེ་ཞུ་བ་ཅིན། ད་ང་བཅས་ལེགས་བཅོས་བསྒྱུར་བཅོས་བཟོ་དགོཔ་འདི་ག་ར་བཟོ་ཚར་ཡི་པ་ལགས། ང་བཅས་བཅའ་ཁྲིམས་ཡང་ཡར་ལས་ཆ་འཇོག་གྲུབ་ཚར་ཡི། ང་བཅས་ཡར་ཚོགས་ཁང་ཆེན་པོ་ནང་ལས་ལེགས་བཅོས་བསྒྱུར་བཅོས་ཀྱི་ག་ར་བཟོ་ཚར་ཡི། དེ་ལས་ང་བཅས་ཀྱི་ཡར་ལས་མར་བཀོད་རྒྱ་བཏང་ཐངས། དེ་ལས་ང་བཅས་ཀྱི་དྲུང་ཆེན་གྱི་ཚོགས་ཆུང་ཟེར་སླབ་མས། ཨ་ནི་འདི་ཚུ་ག་ར་བསྒྱུར་བཅོས་ཡར་སོ་ཡི། འདི་ཚུ་འགོ་བཙུགས་ད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལོ་གསརཔ་ཟེར་མེན་པར་ང་བཅས་ད་ནངས་པ་ལས་འགོ་བཙུགསཔ་ཨིན་ཟེར། ད་ལྷན་རྒྱས་ང་བཅས་ར་ལས་ཁུངས་དགུ་རྟེན་འབྲེལ་ང་བཅས་མིང་དང་སྦྲགས་ཏེ་གསརཔ་ག་ར་ནངས་པ་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་ར་གིས་ཞུ་མི་འདི་ནཱ་ལས་ཕར་ཉིནམ་གཅིག་བ་ཉིནམ་གཅིག་ཧིང་སངས་ས་འགྱོ་འོང་ཟེར། ད་ཨ་ནི་འབདཝ་ད་ ལཱ་འབད་དགོཔ་འདི་འབད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་ལས་ཕར་འདི་ད་ཨ་ནི་ལག་ལེན་འཐབ་སྟེ་ད་བསྟར་སྤྱོད་འབད་ནི་གི་ལྷོད་ཅི་ཟེར། ད་ཨ་ནི་འབདཝ་ད་ང་བཅས་ཉིནམ་ནངས་པ་ལས་འགོ་བཙུགས་ཏེ་གིས་སྦེ་ང་བཅས་ད་ལཱ་གསརཔ་འབད་ནི་འགོ་བཙུགས་འོང་ཟེར་ཞུ་དོ། ལགས། མི་རྗེ་ད་ཅི་ན་གཞོན་ཚུ་གུ་ལུ་ཨ་ཙི་རེ་ད་མ་པ་ད་ཅི་མི་རྗེ་ངོ་སྤྲོད་བཟུམ་ཅིག་སྦེ་གསུངས་གནང་ཡི། ཨིན་ཏེ་ར་འབད་ཞུ་རུང་ན་གཞོན་དང་འབྲེལ་བའི་གི་ཏེ་ད་ཕྱི་རྒྱལ་ཁབ་ནང་ཕར་འགྱོ་མི་དང་དེ་ལས་ད་ལ་ལུ་ཅིག་ནང་ཕར་སློབ་གྲྭ་ནང་ལས་ཤེས་ཡོན་འཕྲོ་མཐུད་དེ་མ་བལྟ་བར་ཞིནམ་ལས་དགོངས་ཞུ་འབད་ཞིནམ་ལས་ཕྱི་རྒྱལ་ཁབ་ལུ་གོ་སྐབས་ལེན་མི་ཡོད་པའི་གི་གནས་ཚུལ་ནཱ་བུ་གིས་གསན་གསནམ་སྨོ། ང་བཅས་གོ་ཡི། ཨ་ནི་བཟུམ་སྦེ་འབདཝ་ད་ལུ་ན་གཞོན་འདི་ཚུ་འབྲུག་རྒྱལ་ཁབ་ཀྱི་རྩྭ་འཐུང་ཆུ་འཐུང་ཞིནམ་ལས་རྩྭ་ཟ་ཆུ་འཐུང་ཞིནམ་ལས་ཏེ་འབྲུག་རྒྱལ་ཁབ་ལུ་ཕན་ཐོགས་ནིའི་དོན་ལུ་སོ་སོ་གི་མི་འབདཝ་ད་ལུ་དེ་གིས་ཕན་ཅིག་རྒྱལ་ཁབ་ནང་ཐོགས་མནོཝ་ད་ལུ་ཏེ་ཤེས་ཡོན་འདི་རིན་མེད་སྟོང་པ་སྦེ་བཅང་། ཏེ་ད་ཞུ་དོ་བཟུམ་སྦེ་ཏེ་རྩྭ་ཟ་ཆུ་འཐུང་དོ་རུང་ཉམས་རྐྱབ་ད་ལུ་གཡོག་རྒྱུག་ས་འདི་གཞན་ཁར་ཕར་འགྱོ་སྦེ་འབདཝ་ད་ལུ་ཐུགས་རྗེ་ག་དེ་གནང་དོ། ཨ་ནི་སློབ་དཔོན་འཆི་མེད་ད་ཅི་ང་ཞུ་ཡི་པ་ལགས། མ་གཞི་འདི་ཁོང་ག་ར་ད་ལོ་ལྟར་བཞིན་དུ་10000་རེ་ཏེ་ཐོན་འོངམ་མས། ལགས། ག་ར་ནཱ་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་རབ་ཨིན་པས་ལགས། དེ་འབདཝ་ད་གོ་སྐབས་མིན་ནུག་ལགས། ད་ལྟོ་འདི་མ་འགྱོ་བར་རུང་ཁོང་ལུ་ཏེ་ཁག་མེད་ཟེར་ཞུ་ནི་སྦེ། ད་ཨ་ནི་འདི་ང་བཅས་ཏེ་ག་མང་ཤོས་ཀྱིས་ར་གསུངམ་མས། ང་བཅས་ཧེ་མ་ད་འཐུས་ཤོར་སོང་བའི་གྲངས་སུ་བཟུམ་སྦེ་ར་བཙུགས་དགོ་པས་ལགས། ད་ང་བཅས་ག་འབད་རུང་ར་ད་ཧེ་མ་གཞུང་ཟེར་མེད། ཏེ་མ་པ་ལས་ར་ཨ་ནི་བཟུམ་གྱི་སྲིད་བྱུས་ཨ་ནི་དུས་ཚོད་གུ་ཐོན་འོང་ཟེར་མནོ་ཡང་མ་མནོ་འོང་ལགས། དེའི་གནད་དོན་འདི་ངོ་མ་སྦེ་ཕྱི་ཁར་ནམ་ཐོན་ཡི་ཟེར་བ་ཅིན་ཀོ་བིཌ་ལས་བརྟེན་ཏེ་ཐོན་ཡི། དེ་མེན་པ་ཅིན་ཧ་ཡང་མི་གོ་ནི་མས། ཨ་ལུ་ག་དེམ་ཅིག་ཕྱི་ཁར་འགྱོ་ཡི་ན་ང་བཅས་ཤེས་ར་མ་ཤེས་ལགས། ད་ད་རེས་འབད་བ་ཅིན་ང་བཅས་ཐོ་ཡང་ཧིང་སངས་ས་སྦེ་བཞག་དོ། ཏེ་ཁོང་ད་རེས་ཕྱི་ཁར་འགྱོ་མི་འདི་ང་གིས་འབད་བ་ཅིན་འདི་ཏེ་ང་བཅས་མ་དགའཝ་སྐྱེ་དགོཔ་རྩ་ལས་སྤུ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ད་ཅི་ང་གོང་ལས་ཞུ་དོ་བཟུམ་སྦེ་ང་མར་ཨོསི་ཊེ་ལི་ཡ་ལུ་འགྱོཝ་ད་ང་བཅས་འབྲུག་པ་ཡོདཔ་ཅིག་12000་དེ་ཅིག་མར་ཡོད་པའི་གི་ལོ་རྒྱུས་འདུག་ལགས། ད་ཨ་ནི་འབདཝ་ད་ང་ར་གིས་མང་ཤོས་ཅིག་ར་ག་ཏེ་ལུ་ཡང་ང་ར་གིས་ཞལ་འཛོམས་ཚོགས་སྦེ་འབད་སྦེ་དྲིས་བལྟཝ་ད་ལུ་ག་ར་རོགས་འོང་ནི་གི་ཐུགས་བསམ་འདུག་ལགས། ཨ་ནི་སྦེ་འབདཝ་ད་རོགས་དང་པ་ཅིག་ཁོང་མར་དཔེ་ཆ་ལྟ་བར་འགྱོཝ་མས། གཉིས་པ་གསུམ་པ་ད་སྦྱོང་བརྡར་འབད་བར་འགྱོཝ་མས། གསུམ་པ་ཟེརཝ་ད་རོགས་ལ་ལུ་ཅིག་མར་སྡོད་དེ་གིས་སྦེ་ཚོང་རྐྱབ་སྟེ་གིས་སྦེ་ཏི་རུ་འདི་ལོག་ནཱ་འབྲུག་ལུ་བཏངམ་མས། སྦྱོང་བརྡར་འབད་འབད་འོང་མི་ག་ལས་སྤུས་ཚད་དང་ལྡན་པའི་ནཱ་ལུ་ཁོང་གིས་སྦྱོང་བརྡར་འབད་འོང་ལགས། ཚོང་རྐྱབ་རུང་ར་ཁོང་གིས་རོགས་མ་གི་ལམ་ལུགས་ཟེར་འདི་ནཱ་ལུ་འབག་ཐོན་འོང་ཟེར་ཞུ་ནི་སྦེ། ཨ་ནི་འབད་ག་ལས་ང་བཅས་རོགས་ཨོསི་ཊེ་ལི་ཡ་གི་དང་འདྲ་སྦེ་འགྱོ་ནི་གི་གོ་སྐབས་འདུག་ཟེར། ཨ་ནི་འབདཝ་ད་ང་རའི་ཁ་ཐུག་ལས་འབད་བ་ཅིན་འདི་ཏེ་ད་ལྟོ་ཁོང་ད་མ་པ་ལས་ར་རྒྱལ་ཁབ་སྤང་སྟེ་གིས་སྦེ་ལོག་མ་འོང་མི་འདི་ག་དེམ་ཅིག་འོང་ག་ང་བཅས་ཞུ་མི་ཤེས་པས། དེ་འབདཝ་ད་ད་ལྟོ་ཐད་དེ་ཏེ་ཚར་གཅིག་འགྱོ་བ་འདི་ང་རའི་ཁ་ཐུག་ལས་འབད་བ་ཅིན་འདི་སྟབས་མ་བདེཝ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ང་བཅས་ར་ལངམ་འབདན་ཡོད་ར་ཡོད། ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨ་ལུ་350་ཐོག་ཏུ་བདེ་སྲུངཔ་གི་སྦྱོང་བརྡར་འབད་དེ་ཡོད་ལགས། ད་ཨ་ནི་འདི་ཚུ་ད་ང་རའི་ཁ་ཐུག་ལས་ཁོང་ན་གཞོན་ཚུ་ལུ་ཞུ་ནི་ཟེར་རུང་ད་ཕྱི་རྒྱལ་ཁབ་ལུ་འགྱོ་ནི་འབད་བ་ཅིན་དཔེ་ཆ་ལྟ་བར་འགྱོ་ནི་འབད་བ་ཅིན་འདི་རབ་ཨིན་པས། ཏེ་ད་མ་ལཱ་འབད་ནི་འབད་བ་ཅིན་འདི་ནཱ་ལས་རིག་རྩལ་འདི་ནཱ་ལས་ལྷབ་ཞིན་ན་སྦེ་བྱོན་པ་ཅིན། ལགས། ཡང་མ་གི་རིག་རྩལ་འདི་ལྷབ་ཞིན་ན་འབད་བ་ཅིན་ད་ཅི་ང་གོང་ལས་ཞུ་དོ་བཟུམ་སྦེ་ང་བཅས་འབྲུག་པའི་གི་བཟོ་འདི་འབྲུག་རྒྱལ་ཁབ་ལུ་སྤུས་ཚད་དང་ལྡན་པའི་ཁྱིམ་རྐྱབ་ནི་དང་བཟོ་སྐྲུན་འབད་ནི་མ་གཏོགས་རྒྱལ་ཁབ་འཛམ་བུ་གླིང་ནང་ལུ་ག་ཏེ་ར་འགྱོ་རུང་ར་བཟོ་གི་ལཱ་འབད་ཚུགས་པས། ག་ཏེ་ར་འགྱོ་རུང་ར་ཨ་ནི་འབྲུག་པ་འདི་ཚུ་ཁོང་དྲག་སྨ་རེ་ཟེར། ཨ་ནི་འབྲུག་པ་འདི་ཚུ་རུང་ཁོང་བརྟན་ཏོག་ཏོ་ཨིན། ཁོང་ལུ་ང་བཅས་ཀྱིས་བློ་གཏད་ཚུགས་ཟེར། ཨ་ནི་བཟོ་ནི་འདི་ང་བཅས་ག་ར་གི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་གིས་དེ་བཟུམ་སྦེ་ཕྱག་ལཱ་འདི་མཛད་ད་པ་ཅིན་རྒྱལ་ཁབ་ནང་ར་ལཱ་འབད་དགོ་ཟེརཝ་མེན་ལགས། ད་རེས་ནངས་པ་འཛམ་བུ་གླིང་ནང་ལུ་ག་ར་རུང་རྒྱལ་ཁབ་སྤང་སྟེ་གིས་སྦེ་གོ་སྐབས་དང་འཁྲིལ་ཏེ་གིས་སྦེ་འཚོལ་འགྱོཝ་མས། གཙོ་བོ་ར་ཏེ་ད་ང་བཅས་ར་གི་འོང་འབབ་འབད་རུང་འདྲ་ལོག་ནཱ་ང་བཅས་རའི་འབྲུག་རྒྱལ་ཁབ་ནང་ལུ་མ་དངུལ་ཞུ་རྩིས་འདི་ཚུ་བཙུགས་སྦེ་འབད་ད་པ་ཅིན་འདི་རྒྱལ་ཁབ་ལུ་ཕན་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། ལགས་མི་རྗེ། ད་ཅི་དོགས་པ་ཅིག་ག་ཅི་ཟ་དོ་གོ་ཞུ་དོ་ཞུ་བ་ཅིན་རེ་རེ་གཉིས་གཉིས་ཀྱི་ལོ་རྒྱུས་སྦེ་ཤེས་ནི་འདུག། ད་རེས་ནཱ་མི་རྗེ་གིས་གསུངས་སྦེ་འབདཝ་ད་ལུ་ད་ཐུབ་མེན་ན་མནོ་བའི་དོགས་པ་ཅིག་ཟ་ཡི་ཟེར། ང་བཅས་རའི་རྒྱལ་ཁབ་ནང་ལུ་ཕྱིའི་མ་རྩ་གསོག་འཇོག་འདི་ཉུང་སུ་ཅིག་འགྱོཝ་ལས་བརྟེན་ཏེ་སྦེ་འབྲུག་རྒྱལ་ཁབ་ཀྱི་ད་ན་གཞོན་འབད་རུང་འདྲ་ཞི་གཡོག་ནང་ལུ་དགོངས་ཞུ་འབད་སྡོད་མི་ཚུ་ཕྱི་ཁར་ཕར་ཡར་སོང་དོ་ཞུ་བ་ཅིན་ཁོང་གིས་མར་ལས་ཏི་རུ་ནཱ་བསྐྱལཝ་ད་ལུ་ཕན་ཐོགས་པས་ཟེར་བའི་གི་ཏེ་གཞུང་གིས་ཐུགས་བཞེད་ཅིག་གནང་ཞིན་ན་སྦེ་ད་རེས་འགྱོ་མི་ཚུ་བཀག་མ་རྐྱབ་པའི་གི་གནད་དོན་ཅིག་དེ་ལས་ཨིན་མས་ཟེར་བའི་གི་དོགས་པ་རེ་རེ་གཉིས་ཀྱིས་ཟ་མི་ཐོན་མི་འདུག། བདེན་ག་མི་བདེན་ག་ཞུ་ནི་མེད། གཅིག་ལགས། ཨོ་ཁེ། གཅིག་འདི་ལཱ་འབད་མི་མེད་པ་ཅིན་ཏི་རུ་བསྐྱལ་ཏེ་འབད་རུང་ཏེ་ད་ཕར་ཐབ་ད་ར་མ་བཞག་པའི་གི་ཕྱོགས་གཅིག་རྐང་བཞག་པའི་བཟུམ་སྦེ་འགྱོ་ནི་གི་ཏེ་དཔེ་བཟུམ་ཅིག་སྦེ་ཚོརཝ་མས་པ་ལགས། ཏེ་ཏི་རུ་ཡོད་པ་ཅིན་འདི་བཅོལ་མི་ཅིག་དང་འདི་ལག་ལེན་འཐབ་མི་ཅིག་ཨ་ནི་སྒྲིང་སྒྲིང་འདི་ར་དགོ་ནི་མས་པ་ལགས། ཏེ་དེ་མེདཔ་འདྲཝ་ཅིག་འབད་བ་ཅིན་ཏི་རུ་རྐྱངམ་ཅིག་གིས་འདི་ཕན་ཐོགས་པ་ལགས། ལགས་སོ། དང་པ་ར་ཨ་ནི་ཁོང་ནཱ་ཕྱི་ཁར་འགྱོ་མི་ཚུ་གིས་འབད་བ་ཅིན་འདི་ང་བཅས་ཁོང་མར་འགྱོ་ཞིན་ན་ཁོང་གིས་ཏི་རུ་ལོག་རྒྱལ་ཁབ་ལུ་བཏང་འོང་ཟེར་མི་གི་འདི་ཏེ་དེ་གུ་བཀལ་ཞིན་ན་སྦེ་ང་བཅས་ཀྱིས་ཁོང་འགྱོ་ཚུགསཔ་ཅིག་རྩ་བ་ལས་མེན་ཟེར་ཞུ་ནི་སྦེ་ཨིན་ལགས། ང་རའི་གོང་ལས་ཞུ་དོ་བཟུམ་སྦེ་མར་ལས་ཀྱི་ཏི་རུ་འདི་ང་བཅས་ནཱ་ལུ་བཏང་མི་འདི་ད་ཌོ་ལར་ས་ཡ་གུ་ལྷོད་སོ་ཡི་པ་ལགས། ཏེ་དེ་ཚུ་འདི་རུང་བཏང་སྟེ་ར་ཡོད་ཟེར་ཞུ་ནི་སྦེ། ལགས། ཏེ་ད་ལྟོ་མར་འབབ་འགྱོ་མི་འདི་ང་བཅས་ཀྱི་དངུལ་ཁང་ལས་བརྒྱུད་དེ་སྦེ་མེན་པར་འབད་ཞིནམ་ད་མང་ཤོས་ཅིག་རུང་ལག་པ་གིས་བརྒྱུད་འབག་འོང་། ལ་ལུ་ཅིག་མར་རྒྱ་གར་གྱི་གཡུས་ཁ་ལས་སྦེ་ར་ནཱ་འོང་མི་ཡང་འཛག་ས་འདུག་པ་ལགས། ཨ་ནི་འབད་ནི་འདི་གིས་ཕར་ཐོབ་ན་འབད་ཟེར་མ་ཐོབ་པའི་ཁོང་ལུ་མར་ལས་ཏི་རུ་བསྐྱལ་ནི་གི་ལམ་ལུགས་འདི་ལེགས་ཤོམ་ འཇམ་ཏོང་ཏོ་བཟོ་དགོཔ་འདི་གལ་ཆེ་བས་ལགས། ད་ལྟོ་ཨ་ཙི་ཙི་ལཱ་ཁག་འདུག། ཨ་ནི་འབད་ནི་འདི་གིས་ཁོང་གིས་ང་བཅས་དང་ཅིག་མར་ཕྱིཝ་ད་ཡང་རུང་ཁོང་གིས་ཨ་ནི་སྦེ་ར་ཞུ་གནང་སྟེ་ཨ་ནི་འབད་ནི་འདི་ང་བཅས་ཁ་ཐུག་ལས་ཨ་ནི་ཆ་རོགས་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁྱོད་ཀྱི་དྲི་བ་གཞན་མི་འདི་འབད་བ་ཅིན་ཏེ་ད་ ལཱ་འབད་མི་རིག་པ་ཡོད་མི་ཚུ་ག་ར་མར་ལས་མར་འགྱོ་ནཱ་ཏི་རུ་རྐྱངམ་ཅིག་ལགས། ཨ་ནི་སྦེ་འདི་འོང་པ་ལགས། ད་མར་ལས་ལོག་སྟེ་ནཱ་འོང་སྟེ་ལཱ་འབད་མི་ལེ་ཤ་ཡོད་ཟེར་ཞུ་ནི་སྦེ། མར་ལུ་དཔེ་ཆ་ལྟ་མི་ག་ར་དཔེ་ཆ་མཐར་འཁྱོལ་སོངམ་ད་མར་སྡོད་མི་མེན་པས་ཟེར་ཞུ་ནི་སྦེ་ཨིན་ལགས། མང་ཤོས་ཅིག་རུང་མར་ལས་དཔེ་ཆ་མཐར་འཁྱོལ་ཏེ་ལོག་ནཱ་འོང་མས་ཟེར་ཞུ་ནི་སྦེ། ད་རེས་ང་བཅས་ཁོང་མར་ལེ་ཤ་སྡོད་མི་གི་མནོ་བསམ་འདི་ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ལོ་གཉིས་ལོ་གསུམ་དཔེ་ཆ་ལྟ་སོང་ཅིག་མར་ལས་ལོག་ནཱ་རྒྱལ་ཁབ་ནང་ལུ་འོང་དགོ་པས་ལགས། ད་རུང་མར་རྒྱལ་ཁབ་ཀྱི་སྲིད་བྱུས་ཁོང་ར་ཡང་རུང་མར་མི་དགོ་ནི་འདི་གིས་ལོ་གཉིས་དཔེ་ཆ་ལྟ་ད་པ་ཅིན་ལོ་གསུམ་ལཱ་འབད་སྡོད་ཆོག་ཟེར་འབད་ནི་འདི་གིས་ང་བཅས་འབྲུགཔ་མར་འགྱོ་མི་འདི་ཚུ་ཏེ་ལོ་ལྔ་ལྔ་དྲུག་དྲུག་སྡོད་མི་འདི་དེ་ལས་བརྟེན་ཏེ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཁོང་ཨ་ནི་ཙམ་ཅིག་མང་ཤོས་ར་ལོག་ནཱ་འོང་དགོཔ་འོང་། ལ་ལུ་ཅིག་དོ་རུང་ཡང་རུང་དཔེ་ཆ་ལྟ་བར་བྱོན་མི་འབད། དེ་འབདཝ་ད་མར་ཨོ་སི་ཀྲེ་ལི་ཡ་ལས་ལོག་ནཱ་འོང་སྟེ་ནཱ་ལུ་ཚོང་རྐྱབ་ནཱ་ལུ་ལཱ་འབད་ནཱ་ལུ་ང་བཅས་ཀྱི་གཞུང་གཡོགཔ་ནང་ལུ་སྡོད་མི་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ང་ར་ལས་འགོ་བཟུང་སྟེ་ང་བཅས་ཨོ་སི་ཀྲེ་ལི་ཡ་ལུ་འགྱོ་དཔེ་ཆ་ལྟ་འབད་འབད་ཏེ་ང་ཡང་ནཱ་ཡོད། ད་ལྟོ་ནཱ་ཕྱག་ཞུ་སྟེ་ར་ཡོད། དེ་བཟུམ་སྦེ་ང་བཅས་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་རའི་ཁ་ཐུག་ལས་འབད་བ་ཅིན་འདི་ཏེ་ནཱ་ལས་མི་སྒྲིང་སྒྲི་ག་ར་མར་ཕྱི་ཁར་ཡར་སོངམ་བཟུམ་སྦེ་ཚོརཝ་མས། འདི་རྩ་དང་པོ་ལས་མི་བདེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ནཱ་ལུ་སྒྲིང་སྒྲི་ཡོད་པའི་ཁར་ལུ་ད་ང་བཅས་ཧེང་སྐལ་ར་སྒྲིང་སྒྲི་བཟོ་ནི་འདི་ད་ཅི་ང་རའི་གོང་ལས་ཞུ་དོ་བཟུམ་སྦེ་རྒྱལ་སྲུང་གི་ལས་རིམ་འདི་འགོ་བཙུགས་པའི་གི་ཉིནམ་འདི་ནང་ལས་ཏེ་ང་བཅས་ཨ་ནི་འདི་ཚུ་ཨ་ལུ་འདི་ཚུ་ལོ་གཅིག་གི་ཏེ་རྒྱལ་སྲུང་འདི་མཇུག་བསྡུ་བའི་ཤུལ་ལས་མནོ་བསམ་བཏང་ཐངས་ར་མ་འདྲཝ་སྦེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ལུ་ག་དེ་སྦེ་ཕྱག་ཞུ་དགོཔ་ཨིན་ན། ཁོང་གི་མི་ཚེ་གཅིག་ནང་ལུ་ག་ཅི་ལཱ་འབད་དགོཔ་ཨིན་ན། ཁོང་རའི་གི་ཁྱད་ཆོས་དང་ཁོང་རའི་གི་སྤྲོ་བ་དང་ཐོག་ལས་སྦེ་ག་ཅི་འབད་དགོཔ་ཨིན་ན་ཨ་ནི་ཚུ་ག་ར་ཧིང་སངས་ས་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན། ལགས། ཏེ་ད་ལོ་གསུམ་བཞི་དེ་ཅིག་གི་རྒྱབ་ཁ་ལས་ཨ་ནི་བཟུམ་སྦེ་ར་འགྱོ་བ་ཅིན་ཏེ་དེ་ལས་ང་བཅས་འཐུས་ཤོར་བའི་གྲངས་སུ་ཨིན་ཟེར་ད་ལྟོ་ཞུ། ང་རའི་ཁ་ཐུག་ལས་འབད་བ་ཅིན་འདི་ལོ་བཞི་ལྔ་དེ་ཅིག་རྒྱབ་ཁ་ལས་འདི་མ་དང་པོ་ལས་ར་ཏེ་ད་རུང་འགྱོ་མི་འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་འགྱོ་སྟེ་ར་སྡོད་འོང་། དེ་འབདཝ་ད་རྒྱལ་ཁབ་ནང་ལུ་ཡང་གོ་སྐབས་དང་ཨ་ནི་ཚུ་ག་ར་ཧེང་སྐལ་ར་བཟོ་ནི་འདི་གིས་ལེགས་ཤོམ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་རྒྱལ་ཁབ་ནང་ལུ་སྨོ་ལགས། ད་བཟོ་གྱངས་ཁ་ཆུང་ཆུང་ལས་བརྒལ་བཟོ་མི་ཚུགས་པས་ལགས། ད་ཨ་ནི་འབདཝ་ད་ང་བཅས་ཀྱི་བཟོ་འདི་ཚུ་ང་བཅས་འབད་བ་ཅིན་ཨ་མེ་རི་ཀ་ལུ་ལཱ་འབད་བར་འགྱོ་དགོ་ཟེར་ཞུ་ནི་སྦེ་ཨིན། ནཱ་ལུ་ཌོག་ཊར་སྦེ་ལཱ་འབད་མར་ལྷོདཔ་ད་ཕྱགམ་ཕྱག་སྦེ་སྡོད་པ་ཅིན་ཏེ་ང་གིས་འབད་བ་ཅིན་མི་བཏུབ་ཟེར་ཞུ་ནི་སྦེ་ཨིན། ང་བཅས་ནཱ་གི་ཌོག་ཊར་འདི་མར་ཌོག་ཊར་འབད་བར་འགྱོ་དགོ་ཟེར། ང་བཅས་ནཱ་གི་མེ་ཀེ་ནིཀ་འདི་གིས་མར་མེ་ཀེ་ནིཀ་འབད་དགོ་ཟེར། ཏེ་ཨ་ནི་སྦེ་འབད་བ་ཅིན་ཏེ་ང་བཅས་རྒྱལ་ཁབ་ནམ་ནཱ་རྒྱལ་ཁབ་ག་དང་འདྲ་འདྲ་ཏེ་འགྱོ་ཚུགས་པའི་གི་ཏེ་དུས་འདི་ཨ་ནི་གུ་ལྷོད་འོང་ཟེར་ཞུ་ནི་སྦེ་ཨིན། ལགས། མི་རྗེ། ད་གཞུང་ལན་ཐེངས་གསུམ་སོང་ཚར་ཡི་ལགས། གཞུང་ལན་ཐེངས་གསུམ་སོང་སྟེ་སྦེ་ད་རང་རྒྱལ་འདི་ནང་ལུ་ཏེ་ད་ཕྱག་ཕྱི་ཞུ་སྦེ་སྡོད་པའི་སྐབས་སུ་ལུ་བཙག་འཐུ་དང་བསྐུལ་འདེད་ཀྱི་སྐབས་སུ་ལུ་ཏེ་ན་གཞོན་ཚུ་འདི་ཏེ་ཡོདཔ་ཅིག་ཧ་ལམ་བརྒྱ་ཆ་ལས་བརྒྱ་ར་གོ་སྐབས་ཕུལ་ཚུགས་པའི་གི་ཏེ་ད་གསལ་བསྒྲགས་བཟུམ་སྦེ་ཏེ་ཁས་བླངས་བཟུམ་སྦེ་ཏེ་ད་འུར་སྒྲ་འདི་ཏེ་ད་འབྲུག་འདི་ད་ར་འདི་ད་འབྲུག་མཉམ་རུབ་ཚོགས་པ་གིས་མཛད་ཟེར་ཞུ་ནི་མེད། གཞུང་ག་ར་བྱོན་ཏེ་འབད་རུང་མཛད། ལགས་ལགས། ད་ད་རེས་གོ་སྐབས་ཅིག་བཟོ་མ་ཚུགས་ཟེར། ལགས། གོ་སྐབས་ཅིག་ཕུལ་མི་ཚུགས་པས་ཟེར་བའི་སྒང་ལས་ཨ་ཙི་ཙི་འཐུས་ཤོར་གྱི་རང་ལུ་ར་འགྱོ་དོ་བཟུམ་སྦེ་མི་ཚོར་ལགས། ལགས། ཨ་ནི་སྦེ་འདི་འོང་པ་ལགས། ད་ག་ར་ལུ་ལཱ་གཡོག་སྤྲོད་ཚུགས་ཟེར་འདི་མེན། ལཱ་གཡོག་གི་གོ་སྐབས་དེ་ལས་ཚོང་རྐྱབ་ནི་གི་གོ་སྐབས་ཕུལ་ཨེམ་པོལོའི་མེནཊ་མས་པ་ལགས། ཨ་ནི་ཨེམ་པོལོའི་མེནཊ་རྐྱངམ་ཅིག་མེན་པར་འབད་ཞིནམ་ད་ཨ་ནི་སྦེ་འབད་བ་ཅིན་འདི་ཏེ་བཟོ་ནི་གི་གོ་སྐབས་འདི་འདུག་ཟེར་ཞུ་ནི་སྦེ་ཨིན། དེ་འབདཝ་ད་ད་རེས་ང་བཅས་འཆར་གཞི་12པ་དང་13གྱི་ཁྱད་པར་འདི་ལོ་ལྔ་གི་དོན་ལས་མེན་པར་འབད་ཞིནམ་ད་ལོ་10གྱི་དམིགས་ཡུལ་བསྐྱེད། ལོ་10གྱི་དམིགས་ཡུལ་འདི་བསྐྱེད་ཞིནམ་ད་ཕར་དམིགས་ཡུལ་དང་འཁྲིལ་ཏེ་གིས་སྦེ་ལོ་ལྔ་གི་འཆར་གཞི་འདི་བརྩམ་དོ་ཟེར། ཨ་ནི་འབད་བ་ཅིན་གཞུང་གཅིག་འོངམ་ད་གཅིག་འབདཝ་ད་ལུ་སྡོད་མ་ཚུགས་པའི་གི་དོན་ལུ་ང་བཅས་ར་ཡུན་རིངམོ་གི་དམིགས་ཡུལ་འདི་བཞག་ཞིན་ན་ཨ་ནཱ་ལུ་བསྒྱུར་བཅོས་བཟོ་དོ་ཟེར། ད་ཨ་ནི་ཐོག་དང་འཁྲིལ་བ་ཅིན་མ་པ་ད་ལྟོ་ང་བཅས་མར་ད་ལྟོ་འཛིན་གྲྭ་འབད་ག་ཡོད། ང་བཅས་རའི་ཨ་ལུ་ན་གཞོན་འདི་ཚུ་ག་ར་ད་གཞུང་ག་འོང་རུང་ར་ཨ་ལུ་ག་ར་ལཱ་སྤྲོད་ཚུགས་ཟེར་ཁོང་ཨ་ནི་སྦེ་སྡོད་ཚུགས་ཟེར་མི་འདི་མ་དང་པོ་ལས་ར་འབད་མི་ཚུགས་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ནམ་འབད་ཚུགསཔ་སྨོ་ཟེར་བ་ཅིན་ང་བཅས་ད་ལྟོ་ཞི་གཡོགཔ་དང་མཁས་མཆོག་ག་ར་མགུ་ཏོ་གཅིག་ཁར་འཐུས་ང་བཅས་བློ་སླབ་སྦེ་འབདཝ་ད་དབྱིན་ལོ་2027ལུ་འབད་བ་ཅིན་འབད་ཚུགས་ནི་མས་ཟེར། ད་ཨ་ནི་འབདཝ་ད་ང་བཅས་དམིགས་ཡུལ་འདི་27ལུ་ག་ཅི་འབད་ཚུགས་ག། 29ལུ་ག་ཅི་འབད་ཚུགས་ག། ཏེ་དམིགས་ཡུལ་འདི་དབྱིན་ལོ་2034ལུ་འབད་བ་ཅིན་ཏེ་ང་བཅས་རྒྱལ་ཁབ་འདི་ཏེ་གོང་འཕེལ་འགྱོ་བའི་གི་རྒྱལ་ཁབ་ཀྱི་གྲངས་སུ་ཚུད་ནི་གི་དམིགས་ཡུལ་འདི་ཚུ་ད་ལྟོ་འཆར་གཞི་13འདི་ཨ་ནི་སྦེ་བརྩམ་མི་ག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལོག་ཤུལ་ལས་ད་ལྟོ་ང་བཅས་ཀྱིས་འབད་མི་འདི་ད་ཚོགས་པ་ག་གིས་འབད་རུང་ད་རེས་འབད་མི་འདི་ང་བཅས་བསྒྱུར་བཅོས་འབད་བའི་ལོ་རྒྱུས་ཅིག། དེ་ལས་ང་བཅས་རའི་ནང་ལུ་དམིགས་ཡུལ་དང་འཁྲིལ་ཏེ་དབྱིན་ལོ་2034ཚུན་ཚོད་ལུ་གོང་འཕེལ་འགྱོ་བའི་གི་གྲངས་སུ་ཚུད་ནི་གི་དོན་ལུ་ག་ཅི་འབད་དགོཔ་ཨིན་ན་ཨ་ནཱ་ལུ་བསྒྱུར་བཅོས་བཟོ་ནི་གི་གོ་སྐབས་མ་པ་ལས་ར་མེད་ཟེར་ཞུ་དོ་ལགས། ད་ཨ་ནི་འདི་ཚུ་ཡང་ང་བཅས་ར་མི་སེར་ག་ར་གིས་ར་མཁྱེན་དགོ། ཏེ་འདི་ཚུ་ད་ལྟོ་མཛད་མི་འདི་ཚུ་ཡང་ག་ཅི་སྦེ་མཛད་དགོཔ་ཨིན་ན། ཨ་ནི་ཚུ་ག་ར་ཧིང་སངས་ས་སྦེ་མཁྱེན་ད་པ་ཅིན་འདི་ཏེ་ད་འདི་ད་བཙག་འཐུ་ཚར་གསུམ་ཚུ་ར་འབདཝ་མས། ང་བཅས་ར་མི་སེར་ཚུ་གིས་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ད་ལྟོ་ད་རིས་ང་བཅས་དེ་གསུང་གྲོས་གནང་དགོཔ་སྦེ་མིན་འདུག། ཨིན་ཏེ་ར་འབད་རུང་ང་རའི་ཁ་ཐུག་ལས་འབད་བ་ཅིན་འདི་ད་ལྟོ་ང་བཅས་ཀྱིས་ནཱ་ལས་ཕར་བསྒྱུར་བཅོས་དང་ལེགས་བཅོས་འབད་མི་ཚུ་འདི་ཏེ་ཚོགས་པ་ག་འོང་རུང་ར་དེ་ལུ་བསྒྱུར་བཅོས་འབད་ནི་གི་གོ་སྐབས་འདི་ང་ར་གིས་འདི་མ་པ་ལས་ར་མི་མཐོང་མས་ཟེར་ཞུ་ནི། ལགས་མི་རྗེ་ལགས། ད་ཅི་ད་མཇུག་ར་ནཱ་གིས་གསུང་མི་འདི་ལུ་ང་ར་གིས་རྗེས་སྙེགས་ཏེ་གིས་སྦེ་ཏེ་དྲི་བ་ཞུ་དོ་འདུག་ཞུ་བ་ཅིན་2029ལས་ཏེ་ན་གཞོན་འདི་ཚུ་ལུ་ག་ར་ལག་གཡོག་སྤྲོད་ཚུགས་པའི་གི་ 27ལས། 27ལས་ན་གཞོན་འདི་ཚུ་ལུ་ག་ར་སྤྲོད་ཚུགས་པའི་ལག་གཡོག་སྤྲོད་ཚུགས་པའི་གི་ཏེ་འོས་འབབ་ཅིག་ག་དེ་སྦེ་གཟིགས་གཟིགསཔ་ཨིན་ན་མནོ་བའི་དོགས་པ་ཅིག་ཟ་དགོཔ་འདི་ག་ཟེར་བ་ཅིན་ལོ་ལྟར་བཞིན་དུ་མཐོ་རིམ་ཤེས་ཚད་མཐར་འཁྱོལ་མི་སློབ་རིམ་10པ་མཐར་འཁྱོལ་མི་12པ་མཐར་འཁྱོལ་མི་འདི་ཏེ་ལོ་ལྟབ་སྦེ་ར་ཐོན་དོ་ལགས། ཏེ་དམིགས་གཏད་འདི་སྐྱེས་སུ་འདི་ཡུདཔ་ཅིག་ལམ་ལོ་བཞི་ལྔ་དེ་ཅིག་གི་ཤུལ་མ་ཨིན་མས། ད་ག་ར་ཨོསི་ཊྲེ་ལི་ཡ་འགྱོ་མི་ཚུ་ག་ར་ལག་གཡོག་སྤྲོད་ས་བའི་གྲངས་སུ་སྦེ་རྩིས་ཏེ་སྦེ་བཞག་ན་མ་ཤེས། ཏེ་གཞན་མི་གི་ས་གོ་ཅིག་འདི་ཏེ་ཡོད་དོ་བཟུམ་གྱི་ཚོར་སྣང་ཅིག་ང་ར་གིས་མ་བྱུང་། ནཱ་གི་འཆར་གཞི་འདི་ག་ཟེར། ཨ་ནི་ལགས། ད་ཨ་ནི་ཧིང་སངས་ས་སེལ་དགོཔ་འདི་གལ་ཆེ་བས་ལགས། ང་བཅས་ཀྱིས་ལཱ་གི་གོ་སྐབས་འདི་སྤྲོད་ནི་མེན་པར་ལག་གཡོག་ཐོབ་ནི་གི་གོ་སྐབས་འདི་ཕུལ་དགོ་པས་ལགས། ད་ཨ་ནི་འབདཝ་ད་གཙོ་བོ་ར་ད་ལྟོ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ཀྱི་སྲིད་བྱུས་འདི་ག་ར་གྲེ་ཇུ་ཨེཊ་རྐྱབ་སྟེ་སྦེ་བཞག་ནུག་པ་ལགས། གྲེ་ཇུ་ཨེཊ་ཀྱིས་གཡོག་མི་ཐོབ་པས་ལགས། ཏེ་གཡོག་འདི་ག་ཅི་ནང་འདུག་ཟེར་བ་ཅིན་རིག་རྩལ་ཊེཀ་ནི་ཀཱལ་ཝོ་ཀེ་ཤཱན་ནང་མས་པ་ལགས། བཟོ་གི་དེ་འབདཝ་ད་ད་ལྟོ་བཟོ་ནང་མ་འགྱོ་མི་འདི་ཏེ་དངུལ་ཕོགས་གནམ་མེད་ས་མེད་མེད། མར་ང་བཅས་ར་གི་ཁྱིམ་ཚང་རྒྱལ་ཁབ་ནང་ལས་རྒྱ་གར་ཚུ་གོང་འཇམ་ཏོང་ཏོ་སྦེ་ཐོབ། དེ་འབདཝ་ད་ང་བཅས་ནང་ལུ་སྤུས་ཚད་དང་ལྡན་པའི་ཁྱིམ་ང་བཅས་རའི་ཁྱིམ་འདི་ཚུ་གཟིགས་པ་ཅིན་ཡིག་ཚང་འདི་གཟིགས་པ་ཅིན་ག་ར་ཧོ་ཀ་རླུང་བསིལ། རུང་ཕྱི་རྒྱལ་ཁབ་ཀྱི་ཁྱིམ་བཟུམ་སྦེ་ང་བཅས་ནང་ལུ་རྐྱབ་ར་རྐྱབ་ཚུགས་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ད་ཅི་ང་གོང་ལས་ཞུ་ཡི། བདེ་སྲུངཔ་གི་རིག་རྩལ་གྱི་སྦྱོང་བརྡར་ནང་ལུ་ད་རེས་ཨ་ལུ་སྟོང་ཕྲག་ཁལ་ཁ་སྐོར་དེ་ཅིག་ཏེ་སྦྱོང་བརྡར་འབད་ག་ཡོད། ང་བཅས་ཀྱིས་ཁོང་ལུ་བཟོ་འབད་རུང་འདྲ། ཨ་ནི་མི་བཟོ་ནི་གི་འབད་རུང་འདྲ། ག་རི་བཅོ་མི་འབད་རུང་འདྲ། ཨོསི་ཊྲེ་ལི་ཡ་དང་ཨ་མེ་རི་ཀ་གི་འདྲན་འདྲ་སྦེ་སྤུས་ཚད་འདི་འདྲན་འདྲ་སྦེ་ཕུལ་ད་པ་ཅིན་ཏེ་ཁོང་ཕར་ཨོསི་ཊྲེ་ལི་ཡ་ལུ་བྱོན་ཏེ་ལཱ་འབད་དོ་རུང་ཁྱད་མེད་ཟེར་ཞུ་མི་འདི་ཨ་ནི། ང་བཅས་ཀྱི་ནང་ལུ་ཡང་ཁོང་ར་ལུ་འོང་འབབ་འདི་ཨ་ནི་དང་འདྲན་འདྲ་སྦེ་ཕུལ་དགོ་ཟེར། དངུལ་ཕོགས་འདི་སྒྲིང་སྒྲི་སྦེ་ཕུལ་བ་ཅིན་ཏེ་འབད་ཚུགས་ཟེར། ཨ་ནི་འབད་ནི་འདི་གིས་གཙོ་བོ་ར་ཨ་ནི་ལུ་ང་བཅས་ཀྱིས་གཙོ་བོ་བཏོན་ཏེ་གིས་སྦེ་ཕུལ་ནི་གི་འཆར་གཞི་ཨིན་ཟེར་ཞུ་ནི་སྦེ་ཨིན་ལགས། མི་རྗེ་བཀའ་དྲིན་ཆེ་ལགས། ད་ད་རིས་ང་བཅས་ཀྱི་རྒྱལ་ཁབ་ཀྱི་ནང་ལུ་ད་རེས་ག་ར་གིས་ཚ་གྱང་ལང་ཤོར་ཅིག་འདི་ང་བཅས་ར་གི་ཞི་གཡོགཔ་དགོངས་ཞུ་འབད་མི་དང་དེ་ལས་དེ་བཟུམ་སྦེ་ཞིནམ་ལས་ན་གཞོན་མང་ཤོས་ཅིག་ཕྱི་རྒྱལ་ཁབ་ནང་འགྱོ་བའི་གི་གནད་དོན་འདི་ལུ་གཞུང་གིས་ཚ་གྱང་ག་ཅི་ཡོད་ག་ཟེར་ཞུ་ནི་གི་དོགས་པ་ཅིག་སེལ་ནི་གོ་སྐབས་ཅིག་ཕུལ་བའི་འབདཝ་ད་ནཱ་གིས་བྱོན་མི་ལེགས་ཤོམ་སྦེ་གསུངས་ཡི། ཏེ་ནཱ་གིས་གསུངས་ཏེ་ནཱ་བུ་གི་འཆར་གཞི་བརྩམས་ནི་དང་ལས་རིམ་བརྩམས་མི་འདི་མ་འོངས་མཐའ་དོན་ལུ་ཨིན་ཟེར་ལོ་བཞི་དང་ལྔ་གི་བར་ལས་གནམ་མེད་ས་མེད་གྲུབ་འབྲས་ལེགས་ཤོམ་ཅིག་ཐོན་ནི་གི་ཏེ་ད་བཅུད་བཟུམ་ཅིག་སྦེ་གསུངས་ཏེ་དེ་གིས་ལྟ་རྟོག་འདི་ཏེ་ནཱ་མི་རྗེ་རྐྱངམ་ཅིག་གིས་མཛད་ནི་མེན་མས། ང་རྐྱངམ་ཅིག་གིས་མི་ཚུགས། འབྲུག་མི་ག་ར་གིས་སྤྱན་དང་འབྲུག་མི་ག་ར་གིས་གདོང་ཁར་ཞུ་ཞུ་འབད་ནི་འདི་གིས་དེ་གིས་ལྟ་རྟོག་འདི་འབྲུག་མི་ག་ར་གིས་ར་གཟིགས་དགོ་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་ཉན་གསན་མི་བཀའ་དྲིན་ཆེ་ལགས། ཝའེ་ཨ་བྲིན་ཆེ། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི། ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡསཔ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའེ་དེ་འབདཝ་ད་ཁོ་རེ་ཚོགས་ཀྱི་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའེ་པའོ་ཁོང་ཆ་ཁྱབ་ག་ར་ལཱ་ལུ་བའི་བསྒང་ཨིན་མས་པ་ཏེ། ཏེ་ཨ་བྲིན་ཆེ་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན། Kuzuzangpo and welcome to BBS News. I'm Keza Wangmo. In the headlines. More than 700 youths arrested in drug-related cases last year. Nearly half fail in Class 8 board examination 2022. And opening of Dagana-Wangdue Phodrang bypass could bring Pelling residents back home. The number of youth arrested for drug-related cases in the country increased by nearly 400 last year compared to the previous year. This is according to the Royal Bhutan Police. As per their record, 2022 registered the highest number of youth involved in drug-related cases in the last 5 years. The police recorded more than 700 youths aged 18 to 24 years involved in drug-related cases last year. According to the police, cannabis or marijuana is the most abused drug, while Thimphu registered the highest number of youth involved in drug cases. If not for the pandemic, the number of youth in drug-related offences has been on an increasing trend. Officials from the Bhutan Food and Drug Authority said youth are provided with counselling and timely treatment based on severity. Similarly, Nazhin Lamten, a non-profit organization, carry out pre and post-intervention programs. According to their findings, most youth involved in narcotics drugs, psychotropic substances, and substance abuse are those who come from difficult circumstances. We focus on providing livelihood support to children, families of children who live in difficult circumstances la. We set up micro businesses based on the interest and the ability of the family in order to uplift their economic situation, in order to shield them from the difficult circumstances they are living in. Likewise, the Happiness Center in Phuentsholing, which is affiliated with Nazhin Lamten, also provides reintegration programs to young individuals involved in substance abuse. ང་བཅས་ཀྱི་ཨེགསི་པི་རི་ཡེནསི་ཁོང་ལུ་ཤེར་འབད། དེ་ལས་ང་བཅས་ཀྱིས་ཁོང་ལུ་རི་ཧེབ། We go and talk to the youths who abuse drugs and try to motivate them by sharing our experiences with substance abuse. Then we try to send them to rehabilitation centers and provide financial support to those who cannot afford it. With the Ministry of Industry, Commerce and Employment and our parent organization Nazhin Lamten, we have provided various skills development opportunities and help in reintegration. སི་ཀིལ་ཌི་ཝེ་ལོབ་འབད་ཁོང་དེ་ཚུ་ལུ་ང་བཅས་ཀྱིས་རི་ཨིན་ཊི་གེ་རེ་ཤཱན་འབད་དོ་ཟེར་ཞུ་ནི་ལགས། ང་བཅས་ཀྱིས། The police recorded more than 2,700 drug-related cases in the last 5 years. Tashi Yangden, BBS News. And now, to get a better insight on the matter, we have Mr. Yeshi Ngodup, the Program Officer of Nazhin Lamten. Kuzuzangpo la, sir. So now, you know, this is a very important topic of discussion, and His Majesty also emphasized it during the recent National Day on the need to address this issue and to protect our youth. And I think there are a lot of programs by Nazhin Lamten. So let us begin by understanding the pre and the post-intervention programs that were mentioned during the story. Could you give us some details on what all are included there and what does it mean by pre and post-intervention programs la? ལགས་ལགས། So, pre is basically for preventing children coming into conflict with law, by which I also mean children going into risky behaviors such as abuse of narcotic drugs and psychotropic substances. So, the preventive measure Nazhin Lamten is currently assisting our clients with is providing immediate and livelihood support to children living in difficult circumstances. Yes. The reason why we do this is from our experience of working with children coming into conflict with law, children who have been sentenced to an imprisonment term at the Youth Development and Rehabilitation Center. We've seen that youth and children who live in difficult circumstances are very vulnerable to coming into conflict with law. Yes. And therefore, it is from our approach and a preventive measure towards, you know, uplifting their economic and social circumstances at home, yes, so that through such intervention we can prevent, we can, you know, do away with the vulnerabilities of such children and, yes, and that they do not come into conflict with law. Yes, yes. So it is to address it from the grassroots level. Yes, so, yes. Yes. Now, you know, talking about the prevention part of it, how do you identify these youths who need to be prevented, you know, from such cases? Yes, yes. So initially we conducted a survey in five piloted districts, and currently we have dedicated case management officers in all these districts la. Yes. The districts being Thimphu, Paro, Chukha, Zhemgang and Mongar la. So based on the findings of the survey, we identified cases. And now once that is done, We have a six-step process of case management, where it's basically the initial identification and registration, after which, if we think that the case merits assessment, we do a detailed case assessment, after which we come up with a case plan. Yes. And we see if the family needs immediate or livelihood support. Now, we do not resort much to immediate support because that is not very sustainable. And we focus more on the livelihood intervention, which is, of course, sustainable and, you know, safer and more beneficial to our children. So that happens, like, at the moment, and through referrals from agencies, organizations who know about Na Zhon Lam Ten's work and mandate, from the government officials, from counselors who have worked with, we constantly receive referrals of cases, after which we conduct this case management process and provide the intervention. Yes, yes. A very detailed intervention programs that are there. So now, you know, that was the prevention part of it. So now let's move on to the reintegration programs that are, you know, introduced by Na Zhon Lam Ten. So could you tell us a little bit about that, la? Yes, la. When it comes to the reintegration services provided by Na Zhon Lam Ten, and by the way, in the prevention part, we also have a shelter service. We have a children's halfway home where we house children living in very untoward, you know, circumstances who need immediate removal for their protection and safety. So we provide that too. Now, talking about the post interventions that we provide, first thing is we provide diversion services to children who come into conflict with law. Now, the Child Care and Protection Act provides an opportunity to children who come into conflict with law who have not committed serious crimes, and it provides them an opportunity for redemption, la. So therefore, in the five piloted districts currently, and this year we're going to roll out the mapping in other districts also. We've conducted the community service mapping for diversion of CICLs, and we currently stand with 29 partners, la, who are inclusive of civil society organizations, community initiatives, social enterprises, the government, who have promised their services as a part of our children's diversion program. So one is this, la, we provide diversion services, diversion programs to children who commit non-serious crimes. Now, children who have been incarcerated at the Youth Development and Rehabilitation Center, once they come out of the facility, they face a lot of difficult circumstances, unfortunate circumstances, and that makes them very vulnerable again to commit a crime again, to become recidivists. So therefore, once they come out, we conduct, you know, programs at the facility itself, and during that period, what we do is we do a detailed screening of the child's interests, the child's skills, if they want to continue their education, if they want to, you know, learn some sort of skills. After that assessment is done, once they're released from the facility, we meet with them once again, and we look at their interests, la, and in their best interest, if they want to continue the education, we support them with that. If they want to develop some skills and start a business, we do that too, la, for them. And we also have the Happiness Center in Phuentsholing, which is basically an aftercare facility for recovering drug addicts, as you may say, or people living with substance use disorders. So aftercare services for people who have completed their rehabilitation is very important, la, because during the entirety of their lifetime, they are only recovering, and at any point of time they can relapse. So the Happiness Center in Phuentsholing also provides such aftercare services to youth and adults who are living with substance use disorders. Yes, la. Now, you know, there are so many programs that the Na Zhon Lam Ten has introduced for the benefit of all of our youth who are involved in these drug-related cases. So now, how do you, yes, monitor, do you have any indicators to, you know, rate the success of these programs, la? Yes, la. We, before the closure of the case, we will have to monitor. Even after the closure of the case, we do our monitoring and evaluation, which we consider a very important component of our case management and other services, la. Yes. So the way it works is we finance a micro business based on the interest of our families. There's no give and take here. We fully finance it. They have no obligation to return any amount of the money to us. But what we do is We obligate the family to deposit a certain amount of money in the account of our children, basically for whom the intervention is for, and that process is monitored, that process is evaluated, yes, and based on the case plan, if the intervention is successful, then we gradually and slowly move out of the cases. ལགས་ལགས། So yes, you know, due to limited time, I think we'll have to shorten the, yes, interview here right now. So, you know, before we close it, I just wanted to ask your opinion on the cooling period, you know, from a ན་གཞོན་ལམ་སྟོན་point of view. I think it's a very difficult debate that has been going around for some time. So what are your thoughts on this, you know, related, when it comes to these cases? ལགས་ལགས། As I mentioned in the Dzongkha segment, I do not really understand why this is happening, but the Child Care and Protection Act explicitly mentions, yes, that once a child has completed his or her imprisonment term, their data has to be expunged ལགས། And because it is not being expunged and because there is a certain cooling period for our children, what happens is, and I'd like to narrate the same story I did in the Dzongkha segment, a child comes to us who was released from the facility and tells us that he wants to commit a crime and go back to the facility again. And it's no surprise, because the reason he told us was it was better at the facility. If he wants to study, he has that opportunity. If he wants to learn a new skill, he has that opportunity. There are programs that are being conducted at the facility, and he has friends in the facility. But once he comes out, because of the cooling period and because he cannot avail his security clearance, in terms of education, in terms of gaining an employment, in terms of starting a business, in terms of reintegrating himself, he has this barrier, which is basically because of the cooling period ལགས། Yes, ལགས། Thank you so much for this information ལགས. And now moving on with other stories. Nearly half of the class 8 students have not performed well in the 2022 board exams. The overall pass percentage stood at 56.38%. This, the Ministry of Education and Skills Development say, could be attributed to the learning loss during the pandemic and the introduction of competency-based question papers, among others. From over 11,800 Class 8 students who appeared for the board examination, more than 5,000 failed last year. This cohort of students who sat for Class 8 exam last year, they were in Class 6 in 2020. And as all of us know, the schools could not be operated well in 2020 because of the pandemic. So in 2020, what happened to this cohort of students when they were in Class 6 was they were promoted to next grade without the exams. And so there was a lot of learning losses. There was no assessment. They were promoted. So one reason perhaps, probably is because of learning loss that they suffered. Moving away from rote learning, the ministry beginning last year introduced competency-based question papers, which focus more on the application of concepts taught in classes. In addition, the student assessment system was also changed, which, according to the ministry, could have attributed to the low performance. Previously, the practice was that if you get 40% average of these two scores, 40% of these two scores, kids were passing. And we were observing that maybe because it was average and it was easy to get 40% when you're averaging it out, not many were seen to be taking seriously their studies. So beginning last year, what we did was we said that kids have to pass, students have to pass and secure both 40%, both in CA, continuous assessment, and also 40% in the written examinations. According to the data from the ministry, students performed better in English subject with a pass percentage of more than 92%, and the lowest was in mathematics with just 63%. The ministry reinstated the Class 8 board exam last year after almost 16 years. According to the ministry, the decision was in line with the Education Reform Initiative approved by the Education Reform Steering Committee. Karma Samten Wangda for BBS News. Informal Khuru playgrounds in and around Thimphu are becoming a site for unmanaged waste generation. Unlike archery, there are no designated grounds in Thimphu for Khuru enthusiasts to indulge in their favorite sport. A part of Taba where most Khuru enthusiasts gather to play during holidays is filled with waste left behind by players and spectators alike. This is Chukangna in Taba. The area with nine Khuru ranges is littered with plastics, juice bags, cartoons, and PET bottles. According to Thimphu Thromde Thumi, waste generated from such playgrounds is a challenge. However, he said the Thromde cannot disallow people from playing the traditional sport. མི་རེ་རེ་བཞིན་དུ་གིས་ཏེ་རང་སོའི་གི་འགན་ཁུར་འདི་འབག་སྟེ་གིས་སྦེ་ཏེ་ད་ཅི་ངམ་ཕུལ། If every individual take care of their own responsibilities, the issue can be addressed. If you want to eat chewing gum, eat it, but it is important to keep the wrapper inside your pocket. Likewise, if you eat doma, you should put the plastic wrapper in your pocket and throw it in the dustbin. ཏེ་ཉེ་འདབས་ཀྱི་ཏེ་ཚོང་ཁང་འདི་ཚུ་གི་རྩ་བ་ལས་ཕར་ཌསཊ་བིན་ཡོད་ཟེར་ཞུ་ནི་ལགས། ཨ་ནི་ཚུ་དེ་ཚུ་ནང་ལས་ཕར་བཙུགས་གནང་ཟེར། Similarly, the community living around Chukangna shared their concerns about the increasing waste issue in their community. Playing Khru is our culture and an example from our parents. It is good to play, but if children could take care of waste, it will be nice for the community. In Taba, below the road, there is a lot of waste, including diapers. People say lack of designated places to play Khuru is contributing to the waste issue. They added, neither players nor people catering food to such events take responsibility for their own waste. ཕྱགས་སྙིགས་འདི་ཚུ་ཏེ་ང་བཅས་ར་རྩེདམོ་རྩེད་མི་འདི་ཚུ་གིས་ཏེ་བར་ཀེ་ཊ་རིང་གི། Whether it is the players or caterers, whoever brings the waste is left here. If caterers could take their own waste, it would be helpful. འཇོམས་འབད་རུང་བཀོ་ད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། བ་ཕྱུགས་བརྟན་ཏོག་ཏོ་ཅིག་མེད་པ་ལས་འདི་ཏེ་ཕྱགས་སྙིགས། Due to a lack of permanent playground, waste is thrown everywhere and there's no one to pick it. Therefore, we need designated playgrounds like archery grounds. གི་གུར་གྱི་ཨ་ནི་བཟུམ་བཟོ་གནང་བ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། Whether designating separate Khuru playgrounds will solve the waste issue is yet to be seen. The problem right now is that individuals are not taking care of their own waste. For Karma Wangdi, Kinley Dem, BBS News. Residents of Peling village under Tsheza Gewog in Dagana might return home after almost half of them abandoned the village over the years. This is because the recently opened Dagana Wangdue Phodrang bypass runs right through their village. This is expected to bring better economic opportunities. The road was opened to traffic last week. From about 30 families some three decades, today the village has only four permanent houses. Many have abandoned the village and settled in places with better public amenities and services. But the situation may change since some landholders have already decided to return to the village. 70-year-old Gyalse left the village and settled in Dhaga town when he was 36. Since then, he hardly returned home. But he is now planning to return to the village, hoping for better opportunities. ལམ་འདི་ར་ཡོད་པའི་འབདཝ་ད་ལས་འདི་ཏེ་ང་བཅས་ག་ཅི་འབད་རུང་དཀའ་ངལ་མིན་འདུག་པ་ལགས། ལམ་འདི་ལས་ཏེ། Once we have access to road, half of our problems are solved. The place is very nice and all the cereals grow well here. So I'm planning to return to my village to cultivate my fields and repair my ancestral home. ས་འདི་ཚུ་ཏེ་ལག་ལེན་འཐབ་ནི་གི་མནོ་བསམ་ཡོད་ལགས། ལམ་ཡང་ད་ཕར་ལས་ཕར་མ་བཏུབ་པས་ཏེ་དེ་ལས་མར་ལས་མི་ཚེ་སོས་དོ་ར་ན། Many residents who once abandoned the village are now planning to return to the village. Besides the native residents, some six individuals from Thimphu have bought lands ranging from 1 to 2 acres in the village after the road was constructed. Some more visited the village looking for land recently. ཏེ་ཇི་ཨེསི་བི་འདི་དང་ཏེ་བླེག་ཊོབ་འདི་མཐོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ We will be grateful if the entire road is laid with base course or is blacktopped. If people are given lands to resettle and if around 20 families turn up, this would help bring back enough inhabitants in the Chiwog. Meanwhile, the Infrastructure and Transport Minister during the road inaugural informed the public that the ministry and relevant stakeholders will work closely to blacktop the road in the coming years. Today, only four-wheel drives can pass through some stretches of the road. We are hopeful of blacktopping the road at the earliest. My team and I walked on foot while surveying the road, and today I am taking the dusty road in a vehicle. But let us all pray to travel on a blacktopped road for the next journey. The 69-kilometer road, which connects Dagana to Kamechu in Wangdue Phodrang, has reduced the travel time between the two districts by almost 2 hours. For Pema Tshewang in Dagana, this is Kipchu for BBS News. And in football, Tsincho Gyeltshen scored his first goal for RoundGlass Punjab FC in the I-League since his return to the club in January. His goal came in the 26th minute against Kenkre FC yesterday. Tsincho's goal, however, could not help his team win the match, which ended in a 3-3 draw. The result sees the Punjab outfit maintain their lead in the I-League standings with 30 points from 14 matches. RoundGlass Punjab FC will face Sudeva Delhi FC on Sunday. And now a reminder of the headlines. More than 700 youths arrested in drug-related cases last year. Nearly half fail in Class 8 board examination 2022. And opening of Dagana Wangdue Phodrang bypass could bring Pelling residents back home. And according to the weather forecast from the NCHM, mostly sunny to partly cloudy weather is expected across the country during the next three days. Temperature is expected to drop from the 4th of February. And that is all we have from the newsroom. For details and updates, visit our website, bbs.bt. We are also on Facebook, YouTube, Twitter, and Instagram. Thank you for watching. Goodbye. The Bhutan Broadcasting Service would like to inform that the spoken language proficiency test for the post of TV producer, English and reporter will be held on 10th of February 2023 from 9 a.m. onwards. For further information, please visit www.bbs.bt. The Bhutan National Bank Limited announces that the annual travel scheme of 3,000 USD per person per year is now available from corporate office in Thimphu. Please drop by BNB corporate office and avail your annual scheme. For more information, please call 6070. The Dzongkhag administration in Mongar notifies all the landowners, leaseholders, custodians of government institutions, corporations, and relevant stakeholders that the first public consultation meeting for the review of local area plan for Changshipek, Naling, and Kadam will be held on 10th of February 2023 at the old DT Hall in Mongar. Therefore, all relevant stakeholders are requested to attend the meeting without fail at 10 a.m. sharp. However, if the plot owners are not able to proceed for demarcation, you are requested to authorize your representative to be present without fail, and any issue related to LAP shall not be entertained after the consultation meeting. The Royal Monetary Authority informs the general public on the increasing cases of fund siphoning or losing from the account through the use of mobile banking applications or facilities such as ePay, mPay, TPay, DrukPay, and mBoB, etc. The funds are siphoned through the use of mobile numbers which are linked to the individual's bank accounts. This happens when a customer has changed their mobile number or loses their mobile device which has been linked with their bank account and fail to update the same with FIs from where they have availed the banking services. The telecom companies reissue the old number to other customers, and the new mobile number user misuses or siphons funds from the former number user's bank account through validation of OTP number sent by banks. Therefore, the Royal Monetary Authority reminds the general public to inform or update your contact mobile number details with your respective financial institutions wherever applicable to avoid loss of your money due to loss of your mobile devices or change in mobile number. The Bhutan Power Corporation Limited Electricity Services Division in Paro notifies all its valued customers that they will be taking power shutdown of 33 kV Pangbisa Chunzom feeder for reconducting works at Isuna village, Dogar Gewog in Paro on 4th till 11th of February 2023 from 9 a.m. till 5:30 p.m. In this regard, there will be no power supply in Isuna, Mende, Phubana, Nabisa, Royal Khori and Phubana Khori during the aforementioned date and time. However, ESD, BPC and Paro will try to minimize the outages and restore the power supply at the earliest possible. For further information, please call 1250 or 17975685. They regret for the inconvenience caused. Miss Divya Kala Sanyasi, 39 years old, with blood group O positive from GTA village of Sangha Choling Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Royal Civil Service Commission announces the King's Scholarship 2023 to offer undergraduate scholarships to candidates after completion of class 12 from recognized higher secondary schools, both from in-country and overseas. This program is to identify the leadership pool from a very young age and groom them strategically to become better fit in the civil service. For detailed announcement of King's Scholarships, please log on to the websites of RCSC. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Bhutan is known to be a country with rich natural resources. Among them, fresh water in terms of per capita availability is one of the highest as compared to many other nations. However, shortage of irrigation and drinking water has been reported in almost all parts of the country. It has impeded the scope of farming in many rural areas. Much to the relief of farmers and communities, the Desuung National Service Water Project has come to the rescue now. It has brought joy and happiness to the farmers. Inspired by the Royal Address of His Majesty the King to the Nation on 12th September 2020, calling on the youth to engage meaningfully in the process of nation building amidst the pandemic, the project commenced last year. The Royal Address highlighted the potential for the youth to develop water projects in consideration of the importance of safe, reliable drinking water for the people and the nation. ད་ད་རིས་ན་གཞོན་ཚུ་གིས་གདོང་ཁར་ཐོན། རྒྱལ་ཁབ་ཀྱི་རྒྱལ་ཡོངས་ཆུ་གི་གཞི་འགྱམ་འདི་དང་འབྲེལ་བའི་གི་གཞི་རྟེན་མཁོ་ཆས་ཚུ་ལོ་བརྒྱ་སྦེ་མཐུད་སྦེ་སྒྲིང་སྒྲི་སྦེ་ཞབས་ཏོག་ཞུ། ད་ལས་ཕར་ཡང་རྒྱལ་ཁབ་ཀྱི་རང་མགོ་རང་འདྲོངས་ཀྱི་དམིགས་ཡུལ་བཟའ་འཐུང་གི་སྲུང་སྐྱོབ་འདི་བརྟན་ཏོག་ཏོ་སྦེ་གཞི་བཙུགས་སྦེ། མ་འོངས་པ་ལུ་ནམ་ཅིག་གི་ཚེ་འདི་འཐུང་ཆུ་དང་ཞིང་ཆུ་འདི་གཡོག་བཀོལ་བཏུབ་འདི་བཀོལ་ར་བཀོལ་ནི་འདི་གིས་འཛམ་གླིང་ནང་ལུ་དམག་འཁྲུག་དང་ནང་འཁྲུག་ཡང་དེ་ལས་བརྟེན་ཏེ་སྦེ་ཐོན་འོང་ལགས། དེ་ངང་ལས་ཏེ་ང་བཅས་ར་ན་གཞོན་ཚུ་གིས་ཕྱག་ཞུ་ད་པ་ཅིན་རྒྱལ་ཁབ་ཀྱི་ཆུ་འདི་བདག་འཛིན་ལེགས་ཤོམ་སྦེ་འཐབ། དུས་ཨ་རྟག་ར་ང་བཅས་ར་མི་སེར་ལུ་ཕན་ཐོགས་པའི་གཡོག་བཀོལ། མཐའ་མཇུག་ལུ་ཏེ་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཟེར་རྒྱལ་ཁབ་ཀྱི་མདོ་སྡེ་རྩ་ཆེ་ཏོག་ཏོ་འདི་ཀོ་རོ་ན་བཱའི་རཱསི་ཐོན་མི་གི་མཉམ་དུ་ལུ་ན་གཞོན་ཚུ་གིས་ལོ་གཉིས་དེ་ཅིག་ཏེ་གདོང་ཁར་ཐོན་འགན་འབག་སྟེ་ཕྱག་ཕྱིད་ཞུ་ཡི་གི་གྲུབ་འབྲས་སྦོམ་ཅིག་ཨིན་པས་ལགས། Inspired by the royal vision, the Desuung office moved forward and shouldered the responsibilities to transform the lives of villagers by providing access to proper drinking and irrigation water. The first water project began from Guma Gewog in Punakha last year, coinciding with the birth anniversary of His Majesty the Fourth Druk Gyalpo. This is Docho Ritsa Chiwog in Guma Gewog under Punakha Dzongkhag. It is located along the banks of Mochu. The residents in this village was hit by an acute water shortage for decades. For years, people in this village resorted to nearby streams and fetch water from Mochu. Residents said water scarcity situation was distressing. ང་བཅས་ཧེ་མ་ཆུ་འདི་ཧེ་མ་ཧེ་མ་ར་ང་བཅས་ཨ་ཡར་ལས་ཏེ་ཨ་ཡར་ཡར་ལས་ཕར་གྱི་འཛོམས་མེད་ཐང་གི་ཡུར་བ་འདི་ལགས། ད་ཨ་ནི་ཡར་ལས་མར་གྱི་ཆུ་འདི་ཨ་ཡར་ལས་འོ་ཅིག་འོ་ཅིག་འཐུང་དགོ་ལགས། ང་བཅས་བོ་ཏོལ་འབག་ཇ་ཟི་ཚུ་ནང་ཚུ་སྦེ་སྦེ་ད་ཨ་ནི་སྦེ་ར་འོང་དགོ་ལགས། དེ་ལས་ཡར་ལས་མར་འདི་ཧུང་མ་འབདཝ་ད་ང་བཅས་གཙང་ཆུ་ལས་ར་འོ་འདི་གིས་ཨ་ནི་སྦེ་འཐུང་སྟེ་ར་ཡོད་ལགས། ཏེ་དེ་ལས་ཕར་ཁོ་ཅིག་ལས་ང་བཅས་ཨ་ཡར་ཕོ་ལུ་ཚུ་གིས་ཨ་ཡར་ལས་ཅིག་ཏེ་ང་བཅས་མར་ལས་རོགས་སེང་ཤིང་གནང་སྟེ་གིས་སྦེ་ཏེ་ཡར་ལས་མར་ང་བཅས་ཀྱིས་ཆུ་བཏོན་སྦེ་སྦེ་ཏེ་འོང་ནི། ཏེ་ད་རེ་ཚེ་འཇོབ་འཇོབ་ར་འཐུང་ལགས། རེ་ཚེ་ཐོན་ནི་ར་མེད། ཏེ་གནམ་ཐན་ཆ་འབག་ཡི་ང་ལས་མ་པ་ལས་ར་ཡར་སྐམ་ར་སྐམ་དོ་མས་ལགས། ད་ཉིན་མ་ལཱ་འབད་ལགས། གཅིག་ནང་ཨ་ལུ་གཡོག་རྐྱབ་བཞེས་སྒོ་འབད་དེ་དེ་ལས་ཕོ་རྒས་མར་ལས་གཙང་ཆུ་ལས་ཆུ་འོ་དེ་ར་ཨ་ནི་སྦེ་ར་འབད་དགོ་ལགས། ཆུ་གུ་གང་ག་ཏོག་ཏོ་ར་ལགས། གོ་ལ་ཆུ་བ་ཡང་དྲོ་པ་མར་ར་འགྱོ་དགོ་ལགས། ཆུ་ཐ་མ་ར་ཨ་ལུ་གོ་ལ་ས་ཅིག་ར་འབག་སྟེ་མར་ཨ་ནི་སྦེ་འགྱོ་ནི་ང་བཅས་དཀའ་ངལ་ཨ་ནི་སྦེ་བྱུང་ཡི་ལགས་ང་བཅས། ཏེ་ང་ར་འདི་ལགས་ཏེ་ད་ང་བཅས་ད་སྐྱེས་ད་ལོ་69དེ་ཅིག་ཡར་སོ་ཡི་ལགས། ཨ་ནི་སོང་སོང་ད་ཆུ་ཡང་དཀའ་ངལ་གནམ་མེད་ས་མེད་ཡོད་ལགས། ཏེ་ང་ཉ་ཁུ་ལུ་མེ་ཆུ་འདི་ཏེ་གནམ་མེད་ས་མེད་བཙོག་པ་སྦེ་ལགས། ཏེ་ཡུདཔ་ཅིག་ལས་ཏེ་ང་བཅས་ནཱ་གི་ཏེ་དོ་རུང་རོགས་རྒེད་འོག་ནང་ལས་ད་གཞུང་གིས་ཏེ་པོ་སི་ཅིག་གནང་སྦེ་སྦེ་སྦེ་ཏེ་འཐུང་ཆུ་འདི་ཏེ་ཨ་ཙི་ཟ་ཡི་ལགས་ལས་རིམ་སྦེ། ཏེ་ཨིན་རུང་མི་མང་ནི་འདི་གིས་ཏེ་དེ་གི་ཆུ་གི་དཀའ་ངལ་འདི་གནམ་མེད་ས་མེད་ཡོད་ལགས། ཏེ་ང་བཅས་མི་ཉུང་ས་འདི་དྲག་པས་ལགས། རོགས་མང་ས་འདི་ཏེ་ལཱ་ཅིག་འབད་འབད་འབད་རུང་གནམ་མེད་ས་མེད་དཀའ་ངལ་འདུག་ལགས། ང་བཅས་ཏེ་མི་ཉུང་མི་ཚུ་འདི་ཨ་ཙི་དྲག་པས་ལགས། ནོར་ཚོ་མ་མ་ལུ་ཏེ་ནེམ་སྦེ་མེན། ཏེ་ང་གཙང་ར་ཏེ་མི་ཚུ་ལགས། ཏེ་ཆུ་ག་དེ་སྦེ་འོ་འཐུང་དགོ་པས་ཏེ་ལགས་མེད་པ་ལགས་ཏེ་ལགས། ཏེ་གཙང་ཆུ་ནང་འབད་རུང་ཏེ་མ་པ་གཙང་ནི་ཏེ་གཙང་ཆུ་སྦོམ་སྦེ་གཙང་ཟེར། དང་ཕུ་ལས་ཏེ་དང་ཕུ་ལས་ཏེ་ལགས་མེན་ཆུ་སྦོམ་གཙང་ཟེར། ཆུང་ཀུ་འདི་རྒྱབ་འགྱོ་ཡི་ཟེར། ཏེ་དེ་ར་འབད་རུང་གཙང་ཆུ་མ་མེན། མར་ལས་ད་ཨོམ་རེ་དཀྲོགཔ་ན་ཅིག་ཏེ་ད་ཆུ་བསིལ་སྦེ་དགོ་པས་ཟེར་འོ་བ་ཟེར་མ་ཤེས། གཞན་ཏེ་ནཱ་གི་ནཱ་ཧ་གོ་ནི་ཆུ་དེ་ར་འོ་འཐུང་དགོ་ཏེ་ལགས་ང་བཅས་ཏེ་ང་ད་འོ་དགོ་ཏེ་ལགས། ཆུ་ཧེ་མ་ཆུ་ཨ་ནི་བཟུམ་པྲོ་ཇེཀཊ་འདི་ཨ་ནི་མ་འབདཝ་ད་འདི་ནི་ཆུ་དཀའ་ངལ་ཐོན་ཡི་ལགས་མེན། ཏེ་ང་བཅས་ཆུ་འདི་ཚུ་ལཱ་འབད་དེ་ལས་ནི་འོ་དོ་སྨོ་ལགས་མེན། ཆུ་འདི་ཚུ་ཨ་ནི་མར་གཙང་ཆུ་ལས་འོ་དགོ་ལགས་མེན། མར་གཙང་ཆུ་ལས་འོ་དགོ། དེ་ལས་བཟུམ་གཙང་སྦྲ་འདི་ཚུ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཆུ་མེད་པའི་སྒང་ལས་འདི་གནམ་མེད་ས་མེད་གཙང་སྦྲ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཧེ་མ་འབད་བ་ཅིན་ཏེ་ཡར་ཆུ་འདི་དཀའ་ངལ་འདི་ང་བཅས་ཀྱི་ཆུ་དྭངས་མ་འདི་ཡར་ཀ་ཏེ་ཨ་ནི་སྦེ་ཡར་ལས་མར་འཐེན་སྦེ་སྦེ་ལམ་འགྱོ་ས་ལས་ཕར་འབད་ནི་འདི་གིས་ཏེ་རྩབ་རྩོབ་གནམ་མེད་ས་མེད་ནོར་སེམས་ཅན་ཨ་ནི་མར་འཁྱམས་འདི་ཏེ་གནམ་མེད་ས་མེད་ཨ་ནི་ང་བཅས་ནཱ་ཨ་ལུ་འབད་རུང་ང་བཅས་ར་འབད་རུང་ཚ་དྲེམ་བཏབ་ཨ་ནི་འབདཝ་མས་པ་ལགས། རྒྱ་ལྟ་འགྱོ་ལྟ་འགྱོ་ནི་འདི་གིས། The villagers said that growing population led to shortage of water, as many water sources were shrinking or drying up altogether. Moved by the villagers' daily plight, the Desuung National Service Water Project took up the initiative to provide safe drinking water and water for irrigation purposes. The Desuung National Service started this water projects as an aspiration from His Majesty himself, and We drew the inspiration from His Majesty's address on 12th September in 2020, when His Majesty called upon the youths of Bhutan to come forward and participate in nation building. So drawing the inspirations from there, we are trying to inculcate, or we are trying to develop skills in Desuups in a very informal way. We are not spending fund to develop different skills by organizing trainings and workshops. We engage them in our projects where they get to do a on-job training and then also develop their skills. For the young Desuups, it was a back-breaking work, which demanded great effort and endurance. Though working under scorching heat and extreme cold was tiring and exhausting, the inspirational words of His Majesty the King didn't deter them from carrying out the arduous job. For most of them, it was learning a lifetime skill since they were carrying out such project for the first time. ལས་འགུལ་གྱི་འདི་ནང་ལུ་བཅའ་མར་གཏོགས་པའི་གི་རིང་ལུ་ཏེ་མ་གཞི་ཏེ་ད་ཕར་ལས་འོང་པའི་སྐབས་སུ་ལུ་ཏེ་ལཱ་ཏེ་སྡེ་ཚུ་འདི་ཚུ་ག་དེ་སྦེ་ཚུགས་ག་མནོ་བའི་ཏེ་དོགས་པ་སྦོམ་སྦེ་ར་ཡོད་ཞུ་ནི་ཨིན་ལགས། ཨིན་རུང་ར་ཏེ་ནཱ་ལྷོད་པའི་སྐབས་སུ་ལུ་ཏེ་ཉམས་མྱོང་མེད། ཏེ་ཆུང་ཀུ་སྒང་ལུ་དཔེ་ཆ་ལྟ་ཏེ་ལཱ་ཚར་གཅིག་འབདཝ་མེད་པ་ལས་བརྟེན་ཏེ་གིས་ཏེ་དོགས་པ་སྦོམ་བཙག་དགོ་མི་གནད་དོན་འདི་འདི་ལས་བརྟེན་ཏེ་བྱུང་ཡི་ཟེར་ཞུ་ནི་ཨིན་ལགས། ཨིན་རུང་ར་ཏེ་བདུན་ཕྲག་གཅིག་དེ་ཅིག་ཏེ་ཁོང་ཨ་ཙི་ཅིག་དཀའཝ་སྤྱད་མས་ལགས། གནམ་ར་ཏོག་ཙི་ད་ད་རེས་མ་བཟུངམ་ལས་བརྟེན་ཏེ་གིས་སྦེ་ད་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ད་ལྟོ་འབད་བ་ཅིན་ད་གྲུབ་འབྲས་སྦོམ་ཅིག་སྦེ་བྱུང་སྟེ་ཡོད། འདི་ནང་ལུ་ང་བཅས་སྡེ་ཚུ་མཉམ་རུབ་ཚུ་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ང་བཅས་ཕྱག་ཞུ་སྟེ་གིས་སྦེ་ཏེ་ད་ད་ལས་ཕར་འབད་བ་ཅིན་འཐུང་ཆུ་གི་ལས་འགུལ་འདི་ནང་ལུ་ག་ཏེ་ར་འགྱོ་སྟེ་ར་འབད་རུང་ར་ཏེ་ཁོང་གིས་འབད་ཚུགསཔ་དང་བཅའ་ཚུགསཔ་སྦེ་ཡར་ཏེ་ཡོད་ཟེར་ཞུ་ནི་ཨིན་ལགས། I think it's a very good platform and the youth should come forward just like us. And the youth out here have a very spiritual, they are very spiritually high. Challenges I faced was like, we cannot do equally, like carrying a heavy load, like cement, carrying a cement and then working for like 2 hours in a jungle, in a forest. The Desuups were seen working tirelessly to connect the Chiwuks with Jajab Menchu water source. The water source is located a few kilometers away from the Gewog. Her Royal Highness Princess Chimi Yangzom Wangchuck graced the occasion of handing over the project to the local government. ད་ད་ལྟོ་འབད་བ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ཆུ་ཁྱིམ་ནང་བཙུགས། དེ་ལས་གོ་ལ་ཧིང་སངས་ས་བཞག་དགོ་རུང་བཞག་ཚུགས་པས། དེ་ལས་ཧོན་ཐ་ལི་འདི་ཚུ་ཆུ་ཨ་ནི་བཟུམ་འབད་རུང་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ང་བཅས་མི་སེར་འདི་ཚུ་གིས་འབད་དགོཔ་འབད་བ་ཅིན་ལོ་གསུམ་བཞི་དེ་ཅིག་འདི་འགོར་ནི་མས་ལགས་མེན། ག་ཅི་སྨོ་སླབ་པ་ཅིན་འདི་ང་བཅས་མི་སེར་འདི་ལུ་ཉམས་མྱོང་མེད་སྨོ་ལགས། དང་པ་ཅིག་ལུ་ཉམས་མྱོང་མེད། དེ་ལས་གཉིས་པ་ཅིག་ལུ་མི་གོ་ཆོདཔ་འདི་ཚུ་ཨ་ནི་བཟུམ་སྦེ་གོ་ཆོདཔ་འདི་ཚུ་ནཱ་གཡུས་ཁར་སྡོད་མི་མིན་ནུག་སྨོ་ལགས་མེན། ག་ར་གཞུང་གི་ལཱ་འབད་ཨ་ནི་བཟུམ་སྦེ་འབདཝ་མས། དེ་ལས་གཡུས་ཁར་མི་ཨ་ཙི་རྒས་ཤོས་ཙང་ཙ་ར་མེན་མེན། མ་ནི་འབདཝ་ད་འདི་ལོ་གསུམ་བཞི་དེ་ཅིག་མ་པ་ལས་འགོར་ནི་མས་ལགས་མེན། ལོ་གསུམ་བཞི་དེ་ཅིག་འགོར་ནི་གི་ནང་འདི་ཁོང་གིས་ལོ་གཅིག་མ་ལངམ་ལས་རྐྱབ་ཚུགསཔ་ད་ལུ་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ལགས་མེན། བཀའ་དྲིན་དགའ་ཚོར་ད་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་སྐྱིད་སྡུག་གཟིགས་སྦེ་ང་བཅས་བཀའ་དྲིན་དགའ་ཚོར་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། ག་དེམ་ཅིག་མི་ཚེ་ལས་མི་ཚེ་ཨ་ནི་བཀའ་དྲིན་བརྩམ་རུང་བཀའ་དྲིན་བརྩམ་མི་ཚུགས་ནི་མས་ཟེར་ཞུ་ནི་ལགས། ང་བཅས་ཨ་ནི་ཚར་ཚར་ཡི་ཏེ་ལགས་ཏེ། ད་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ཆུ་དེ་སྦེ་མཐོང་ཞིནམ་ལས་ཏེ་ལགས་རང་གི་ད་གོམ་ཐག་གང་ལས་སྤར་འགྱོ་སྨོ་སྦེ་ཏེ་ཨ་ནི་སྦེ་སྐྱེཝ་ད་ཏེ་དགའ་ཡི་ལགས་ཏེ། The beneficiary currently includes 225 households with a population of over 1,900 people. The completion of the first project was a great milestone in the history of the water project. Meanwhile, villages in other parts of the country also waited for their turns to reap the benefit of the water project. one of the largest integrated water supply projects in Semjong Gewog in Tsirang, completed recently. And now the farmers are all with smiles as they can irrigate over 200 acres of land and have access to proper drinking water. With the commencement of the water supply project, 14 acres of fallow land in Dangriga Chiwog have been brought back to cultivation from this year. The farmers in the Dzongkhag produces a variety of fruits and vegetables throughout the year. ང་བཅས་ལུ་ཆུ་གི་དཀའ་ངལ་གནམ་མེད་ས་མེད་ཡོད། ཆུ་གི་དཀའ་ངལ་ཡོད། ཆུ་འཐུང་ནི་གི་མ་ཐོབ། དེ་ལས་ནོར་ལུག་ནོར་སེམས་ཅན་གསོ་ནི་གི་ཊེམ་གནམ་མེད་ས་མེད་ཅིག་ཆུ་མེད་པར་དཀའ་ངལ་ཐོན་ཡི་ལགས། ཏེ་དང་པ་ས་ཆ་ལེགས་ཤོམ་མེད། པུ་ར་ཨ་ཙི་ཅིག་རྒྱབ་ཕར་ཙམ་ཅིག་སྦེ་རི་ཆེག་རྫོང་སྨོ་ལགས། ཏེ་ཨ་ནི་སྦེ་སྦེ་ཏེ་གནམ་མེད་ས་མེད་ཆུ་འདི་མར་འོག་ཁ་ནང་ལས་ཕར་འགྱོ། ཆུ་གི་དཀའ་ངལ་གནམ་མེད་ས་མེད་ཐོན། ཏེ་ད་ལྟོ་གཞུང་གིས་གནམ་མེད་ས་མེད་བཀའ་དྲིན་ཆེ་སྦེ་གནམ་མེད་ས་མེད་ཕའི་དཱ་གཞུང་གིས་གནམ་མེད་ས་མེད་དཀའཝ་སྤྱད། ང་བཅས་ཀྱི་གཡུས་ཁ་གི་དཀའ་ངལ་མཐོང་སྟེ་གིས་སྦེ་གཞུང་གིས་ང་བཅས་ལུ་གནམ་མེད་ས་མེད་རོགས་རམ་སྦོམ་གནང་ཡི་ལགས། ཏེ་གནམ་མེད་ས་མེད་ར་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ཏེ་སེམས་དགའ། ད་ང་བཅས་ཀྱི་ཆ་རྐྱེན་འདི་ག་ཅི་ར་འབད་རུང་ད་ང་བཅས་ཨ་རྒས་འདི་ཚུ་འབད་རུང་ར་གནམ་མེད་ས་མེད་སྤྲོ་བ་སབ་ཇི་འབད་རུང་ག་ཅི་ར་འབད་རུང་གནམ་མེད་ས་མེད་ཀྱི་སྤྲོ་བ་ཨ་ནི་སྦེ་འབད་ནི་གི་འཆར་གཞི་ནང་ན་ལས་གནམ་མེད་ས་མེད་ཡོད་ལགས། ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ལུ་ཆུ་གི་ད་ལས་འགུལ་ཅིག་གནང་ཞིནམ་ལས་ད་སྐྱབས་སུ་མཆིའོ་ཟེར། མི་དབང་མངའ་བདག་རིན་པོ་ཆེ་སྐུ་ཚེ་རིང་བཅུག་ཟེར། ནཝ་ཚཝ་ཉུང་བཅུག་ཟེར། ང་བཅས་འབྲུག་རྒྱལ་ཁབ་འདི་ལོ་གཅིག་བ་ལོ་གཅིག་ཡར་རྒྱས་འགྱོ་བཅུག་ཟེར་འདི་སྨོན་ལམ་བཏབ་མི་མ་གཏོགས་ཅིག་འབད་ལས་ཏེ་གཞན་འདི་གིས་ཏེ་ད་འདི་གིས་ཕན་མི་ཐོགས་ཟེར་མི་འདི་མནོ་བསམ་བཏང་མི་ར་མེན་ལགས། དེ་འབད་ས་ཅིག་རུང་ཡང་ད་ང་བཅས་མི་སེར་འདི་ཚུ་འབད་རུང་ཡང་ད་འདི་བརྒྱ་ཆ་ལས་100་སེམས་ཅན་འདི་ཚུ་འབད་རུང་དེ་ལས་ག་ཅི་ར་འབད་རུང་ག་ཅི་ར་སྟབས་བདེ་འབད་རུང་ཧེ་མ་ལས་ལྷག་སྟེ་གིས་སྦེ་ཡར་རྒྱས་བཏང་ནི་གི་མནོ་བསམ་མ་གཏོགས་ཅིག་འབད་ལས་ད་འབད་མི་ཚུགས་བཅའ་མི་ཚུགས་ཟེར་མི་འདི་ག་ཡང་མེད། ད་ཧེ་མ་ཚེར་མ་སྦེ་སྡོད་མི་འདི་ཚུ་ཡང་ད་ལྟོ་ར་གཞུང་གི་པྲོ་ཇེཀཊ་འདི་འོང་དོ་ཟེར་བའི་སྒང་ལས་ཚེར་མ་ཡོད་མི་འདི་ཚུ་བཟུམ་ག་ར་ཧིང་སངས་ས་སོ་ཡི་ཟེར་ཞུ་ནི་ལགས། The project has benefited more than 70 families. So far, the Desuung National Service Water Project completed over 19 such projects across the country. ཏེ་ཧེ་མ་འབད་ན་ཨོམ་ཆུ་འཐུང་སྟེ་ར་སྡོད་པས་ལགས། ཏེ་ད་རེས་ཞབས་ཀྱི་མངའ་བདག་རིན་པོ་ཆེ་གི་བཀའ་དྲིན་ལས་ད་ཆུ་འདི་ད་སྒོ་ཁར་ཚུན་ཚོད་ར་ད་ཏེ་ཚུ་དཀའཝ་སྤྱད་ཡི་ལགས། ཨ་ནི་སྦེ་འབད་ནི་འདི་གིས་ཆུ་འདི་ད་མ་བཏུབ་བཏུབ་ར་ལྷོད་ཅི་ལགས་སྒོ་ཁར། ཧེ་མ་འདི་ཡར་རི་ཁ་ལས་འཐུང་དགོ་ལགས་ཆུ། དེ་ལས་གནམ་ཆརཔ་རྐྱབ། དེ་ལས་ཆརཔ་རྐྱབ་ཨ་ནི་ཁཝ་རྐྱབ་ད་འདི་གནམ་མེད་ས་མེད་ཆུ་ཨ་ནི་ཐོན་ནི་ལགས་ཤིང་གི་ཤོམ་ས་ནང་ལས། ད་མངའ་བདག་རྒྱལ་པོའི་བཀའ་དྲིན་ལས་གནམ་མེད་ས་མེད་འདུག་ཅི། ད་བུམ་ཐང་སྡེ་བཞི་ནང་ལས་ང་བཅས་ཏང་སྲིབ་དང་ཤིང་ཉེབ་འདི་གནམ་མེད་ས་མེད་འགྱོ་ཡི་ལགས་འདུག་ཅི། We have catered to all the 20 dzongkhags la. One of the criterias of selection is we try to make it regionally balanced. One project in all the dzongkhags. We haven't left Gasa, we haven't left the dzongkhags in the south also. So we have touched all 20 dzongkhags. We wouldn't have any specific reason for selecting a site, but one driving factor would be the scarcity of water, the urgency la. The project sites that we have undertaken have, we have the communities who have been struggling for water for decades la. They have the taps, but there's no running water. Their water source would have already dried up, and then they have been struggling. Currently, over 1,700 Desuups volunteered for the water projects that would serve the villages across the country. One instruction we received is His Majesty should be able to identify the project undertaken by Desuup and then a project taken by a contractor la, just by observing la. So which means the constructions undertaken by the Desuups should be of high standard and high quality. So when we involve Desuups in undertaking such projects, we are indirectly trying to teaching them that the quality should not be compromised la. While transforming the lives of the villagers by providing access to safe and reliable drinking water, the Desuups gained valuable technical experience in design, construction and supervision of a fairly complex construction project. They were trained in mechanized construction methods and also introduced to higher quality construction standards. From the project sites, most of our Desuups, they have gained the skills in masonry, plumbing, basic electrification, and then of course those bar binding, and then also the construction of the intake tanks. It takes quite a skill in mela. They got many experience, like, in different field. Like, we have a joining, pipe joining, automation part, sensor, then, like, in a different concrete section. The Desuung National Service Water Project has made everyday life much easier for families and communities. It has also helped revive some of the agricultural land left fallow for many years. They say that their problem has now been solved and expressed their gratitude to the Desuung National Service Water Project and to His Majesty the King. ཆུ་ལས་འབད་རུང་ད་ང་བཅས་གནམ་མེད་ས་མེད་ཏེ་པོ་སི་འདི་ཚུ་ག་ར་བདེ་སྲུང་དམག་མི་འདི་ཚུ་གིས་ཏེ་ད་རང་དཀའཝ་ཆུང་ཀུ་ཅིག་མ་སྤྱད་པར་འགོ་གཙོ་ལུ་པོ་སི་ཏེ་གནང་སྦེ་སྦེ་སྦེ་ཏེ་དགའ་ཡི་ལགས། ང་བཅས་ད་ཆུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་གཙང་ཏོག་ཏོ་སྦེ་ད་ང་བཅས་ག་ཅི་ལས་ཏེ་ཧེ་མ་ཡང་འཐུང་ཆུ་ཆུང་ཀུ་ཅིག་འདི་གནམ་མེད་ས་མེད་དགའ་ཡི། ཏེ་ད་རུང་འབད་རུང་ད་འདི་ཏེ་དགའ་ད་དགའ་གི་མི་ཚད་ལགས། ད་ཁོང་ར་གི་ཡབ་སྲས་ཚུ་ལུ་ཏེ་ད་རྐྱེན་ཆག་ཐོག་ཆག་ཕོག་མ་བཅུག་མནོ་སྟེ་ཏེ་མཆོད་བཤམ་ནང་ལུ་སྨོན་ལམ་ཅིག་ར་བཏབ་རུང་ཨ་ནི་སྦེ་ར་བཏབ་སྟེ་ཡོད་ལགས། ང་བཅས་ཏེ་ཚར་གཅིག་ཚར་སྦེ་འབད་རུང་ཏེ་ང་བཅས་འབངས་མི་སེར་འདི་ཚུ་ད་ག་ར་དེ་སྦེ་འབདཝ་འོང་། རང་ཡང་ད་མཆོདཔ་ཅིག་མ་ཕུལ་ལས་གནམ་མེད་ས་མེད་མངའ་བདག་རིན་པོ་ཆེ་གིས་ད་ཁོང་ར་ཡབ་སྲས་ཚུ་ལུ་རྐྱེན་ཆག་ཐོག་ཆག་ཕོག་མ་བཅུག། ང་བཅས་ཀྱི་འབངས་མི་སེར་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ར་སྡོད། ང་བཅས་ནཱ་ད་ང་བཅས་ར་གིས་འབད་དགོ་ནི་འབད་མི་ཚུགས་པས་ལགས། ང་བཅས་ཀྱིས་འབད་དགོ་པ་ཅིན་ཏེ་རྡོ་ཁྱིམ་དེ་ལས་ལཱ་ཨ་ནི་རྩིགཔ་ནི་ཨ་ནི་མི་སེར་ཏི་རི་ར་མི་ཐོབ་ལགས་ང་བཅས་ནཱ་ལུ། ཏེ་ད་རུང་ཨ་ནི་སྦེ་ཏེ་ད་དཔོན་གྱིས་གནང་ཞིནམ་ལས་ཏེ་རུང་ཁོང་ར་བདེ་སྲུང་ཚུ་གིས་སྦེ་ཏེ་དཀའཝ་ག་ནི་མ་སྤྱད་པར་རྐྱབ་བཏང་ཡི་ལགས་ང་བཅས་ནཱ། ད་ང་བཅས་དཀའ་ངལ་ག་ནི་མེད་པར་ཐོབ་མི་འདི་ད་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ར་ཨིན་ལགས། ད་གཞན་འདི་ང་བཅས་ནཱ་ཆུ་གནམ་མེད་ས་མེད་དཀའ་ངལ་ཡོད་ལགས་ང་བཅས་འཐུང་ཆུ། ད་ཆུ་གསརཔ་ལྷོད་ཞིནམ་ལས་འདི་ང་བཅས་གཙང་སྦྲ་གནམ་མེད་ས་མེད་སྟོན་ཚུགས་པས་ལགས། ལྷོད་ཆ་འཁྱུ་རུང་གོ་ལ་འཁྱུ་རུང་ད་ཏེ་བྱིའུ་ག་ནི་མེད་པར་ཨ་ནི་འཁྱུ་ནི་འདུག་ལགས། ཧེ་མ་འདི་ང་བཅས་ཆུ་ཨ་ནི་ས་ཅིག་ས་ཅིག་བཞག་འཁྱུ་དགོ་ནི་འདི་གིས་ལགས། ལྷོད་ཆ་འཁྱུ་མི་ཚུགས། དེ་ལས་གོ་ལ་ཡང་འཁྱུ་མི་ཚུགས་ལགས། ཆུ་ཨ་ནི་སྦེ་འདི་ནང་ས་ཅིག་ས་ཅིག་བཞག་དགོ་ནི་འདི་ལགས། ང་བཅས་ཕར་ལས་ཚུར་འཐུང་ཆུ་འདི་གནམ་མེད་ས་མེད་དཀའ་ངལ་ཡོད་ནི་འདི་གིས་ལགས། ད་ཆུ་ཤ་ར་ཁེམ་ཐོན་ནི་མེད་པར་ད་ད་རེས་འདི་ད་དཔོན་གྱིས་གསོལ་རས་གནང་ཞིནམ་ལས་ང་བཅས་ལྷོད་ཆ་འཁྱུ་ནི་འབད་རུང་གོ་ལ་འཁྱུ་ནི་འབད་རུང་ཏེ་པི་ཙ་སྦེ་འཁྱུ་སྦེ་ང་བཅས་ར་དྭངས་འཕྲོས་འཕྲོས་འབད་ཚུགས་པས་ལགས། འུ་ལག་ཨིན་ཟེར་ནེམ་ཅིག་རྐྱབ་མི་དགོ། འཐུང་ཆུ་ནང་ག་ནཱ་སྒོ་ཁར་བཏོན་གནང་པོ་སི་རྐྱབ་གནང་ཅ་ཆ་པུ་ར་བཟུང་རེ་གནང་གནམ་མེད་ས་མེད་མངའ་བདག་གི་སངས་རྒྱས་སྤྲུལ་པ་ངོ་མ་ར་ཨིན་ལགས། ད་ང་བཅས་བཀའ་དྲིན་ད་འགྱུར་ར་མི་ཚུགས་ནི་མས་ལགས། ང་བཅས་ཀྱིས་ང་བཅས་ར་ངོ་ཐོབ་མི་ཚུགས། ཨ་ལུ་ཚུ་ངོ་ཐོབ་ཡང་མངའ་བདག་གི་བཀའ་དྲིན་ཆེ་བ་འགྱུར་མི་ཚུགས་ནི་མས་ལགས། ང་བཅས་གནམ་མེད་ས་མེད་ཉེ་རུ་དུ་རེ་གནམ་མེད་ས་མེད་མངའ་བདག་རྒྱལཔོ་ར་ཙི་ཙི་བུ་སྐྱེས་ད་ལགས། བླམ་དཀོན་མཆོག་ཟེར་རུང་མངའ་བདག་རྒྱལཔོ་ར་ཨིན་ལགས། ད་ང་བཅས་མངའ་བདག་རྒྱལཔོ་གིས་གནམ་མེད་ས་མེད་ད་ང་བཅས་ཉམས་དགའ་ཏོག་ཏོ་སྦེ་བཞེས་དགོ་འདི་ཤིང་བཙུགས་སྦེ་ཟ་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ཨིན་ལགས། ཆུ་རྫ་ཁ་ལས་འོང་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ཨིན་ལགས། ད་ང་བཅས་གནམ་མེད་ས་མེད་ཉམས་ང་བཅས་ངོ་ཐོབ་ར་གནམ་མེད་ས་མེད་ཉམས་དགའ་དོ་ལགས། ད་ལྟ་མ་འདི་ཏེ་ད་ང་བཅས་ཨ་ལུ་ཚུ་ངོ་ཐོབ་རིགས་འདི་དེ་ལས་དགའཝ་སྦེ་གནང་ནི་མས་ལགས། ད་གནམ་མེད་ས་མེད་དགའ་ཡི་ལགས་ང་བཅས། The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. སྐུ་གཟུགས་བཟང་པོ་ལགས། Here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of ང་ལུ་གསུང་ཅིག་བཏང་will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their outstanding legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐིག་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo and welcome to BBS News. I'm Keza Wangmo. In the headlines. More than 700 youths arrested in drug-related cases last year. Nearly half fail in Class 8 board examination 2022. And opening of Dagana Wangdue Phodrang bypass could bring Pelling residents back home. The number of youth arrested for drug-related cases in the country increased by nearly 400 last year compared to the previous year. This is according to the Royal Bhutan Police. As per their record, 2022 registered the highest number of youth involved in drug-related cases in the last 5 years. The police recorded more than 700 youths aged 18 to 24 years involved in drug-related cases last year. According to the police, cannabis or marijuana is the most abused drug, while Thimphu registered the highest number of youth involved in drug cases. If not for the pandemic, the number of youth in drug-related offences has been on an increasing trend. Officials from the Bhutan Food and Drug Authority said youth are provided with counselling and timely treatment based on severity. Similarly, Nazhin Lamten, a non-profit organization, carry out pre and post-intervention programs. According to their findings, most youth involved in narcotics drugs, psychotropic substances, and substance abuse are those who come from difficult circumstances. We focus on providing livelihood support to children, families of children who live in difficult circumstances la. We set up micro businesses based on the interest and the ability of the family in order to uplift their economic situation, in order to shield them from the difficult circumstances they are living in. Likewise, the Happiness Center in Phuentsholing, which is affiliated with Nazhin Lamten, also provides reintegration programs to young individuals involved in substance abuse. ང་བཅས་ཀྱི་ཨེགསི་པི་རི་ཡེནསི་ཁོང་ལུ་ཤེར་འབད། དེ་ལས་ང་བཅས་ཀྱིས་ཁོང་ལུ་རི་ཧེབ། We go and talk to the youths who abuse drugs and try to motivate them by sharing our experiences with substance abuse. Then we try to send them to rehabilitation centers and provide financial support to those who cannot afford it. With the Ministry of Industry, Commerce and Employment and our parent organization Nazhin Lamten, we have provided various skills development opportunities and help in reintegration. སི་ཀིལ་ཌི་ཝེ་ལོབ་འབད་བའི་ཁོང་འདི་ཚུ་ལུ་ང་བཅས་ཀྱིས་རི་ཨིན་ཊི་གེ་རེ་ཤཱན་འབད་དོ་ཟེར་ཞུ་ནི་ལགས། ང་བཅས་ཀྱིས། The police recorded more than 2,700 drug-related cases in the last 5 years. Tashi Yangden, BBS News. And now, to get a better insight on the matter, we have Mr. Yeshi Ngodup, the Program Officer of Nazhin Lamten. Kuzuzangpo, sir. So now, you know, this is a very important topic of discussion, and His Majesty also emphasized it during the recent National Day on the need to address this issue and to protect our youth. And I think there are a lot of programs by Nazhin Lamten. So let us begin by understanding the pre and the post-intervention programs that were mentioned during the story. Could you give us some details on what all are included there and what does it mean by pre and post-intervention programs la? ལགས་ལགས། So, pre is basically for preventing children coming into conflict with law, by which I also mean children going into risky behaviors such as abuse of narcotic drugs and psychotropic substances. So, the preventive measure Nazhin Lamten is currently assisting our clients with is providing immediate and livelihood support to children living in difficult circumstances. Yes. The reason why we do this is from our experience of working with children coming into conflict with law, children who have been sentenced to an imprisonment term at the Youth Development and Rehabilitation Center. We've seen that youth and children who live in difficult circumstances are very vulnerable to coming into conflict with law. Yes. And therefore, it is from our approach and a preventive measure towards, you know, uplifting their economic and social circumstances at home, yes, so that through such intervention we can prevent, we can, you know, do away with the vulnerabilities of such children and, yes, and that they do not come into conflict with law. Yes, yes. So it is to address it from the grassroots level. Yes, so, yes. Yes. Now, you know, talking about the prevention part of it, how do you identify these youths who need to be prevented, you know, from such cases? Yes, yes. So initially we conducted a survey in five piloted districts, and currently we have dedicated case management officers in all these districts la. Yes. The districts being Thimphu, Paro, Chukha, Zhemgang and Mongar la. So based on the findings of the survey, we identified cases. And now once that is done, we have a six-step process of case management la, where it's basically the initial identification and registration, after which, if we think that the case merits assessment, we do a detailed case assessment, after which we come up with a case plan. Yes. And we see if the family needs immediate or livelihood support. Now, we do not resort much to immediate support because that is not very sustainable. And we focus more on the livelihood intervention, which is, of course, sustainable and, you know, safer and more beneficial to our children. So that happens la, at the moment, and through referrals from agencies, organizations who know about Nazin Lamtin's work and mandate, from the government officials, from counsellors who have worked with, we constantly receive referrals of cases, after which we conduct this case management process and provide the intervention la. Yes, yes. A very detailed intervention programs that are there. So now, you know, that was the prevention part of it. So now let's move on to the reintegration programs that are, you know, introduced by Nazin Lamtin. So could you tell us a little bit about that la? Yes la. When it comes to the reintegration services provided by Nazin Lamtin, and by the way, in the prevention part, we also have a shelter service. We have a children's halfway home where we house children living in very untoward, you know, circumstances who need immediate removal for their protection and safety. So we provide that too. Now, talking about the post interventions that we provide, first thing is we provide diversion services to children who come into conflict with law. Now, the Child Care and Protection Act provides an opportunity to children who come into conflict with law who have not committed serious crimes, and it provides them an opportunity for redemption la. So therefore, in the five piloted districts currently, and this year we're going to roll out the mapping in other districts also. We've conducted the community service mapping for diversion of CICLs, and we currently stand with 29 partners la, who are inclusive of civil society organizations, community initiatives, social enterprises, the government, who have promised their services as a part of our children's diversion program. So one is this la, we provide diversion services, diversion programs to children who commit non-serious crimes. Now, children who have been incarcerated at the Youth Development and Rehabilitation Center, once they come out of the facility, they face a lot of difficult circumstances, unfortunate circumstances, and that makes them very vulnerable again to commit a crime again, to become recidivists. So therefore, once they come out, we conduct, you know, programs at the facility itself, and during that period, what we do is we do a detailed screening of the child's interests, the child's skills, if they want to continue their education, if they want to, you know, learn some sort of skills. After that assessment is done, once they're released from the facility, we meet with them once again, and we look at their interests la, and in their best interest, if they want to continue the education, we support them with that. If they want to develop some skills and start a business, we do that too la for them. And we also have the Happiness Center in Phuentsholing, which is basically an aftercare facility for recovering drug addicts, as you may say, or people living with substance use disorders. So aftercare services for people who have completed their rehabilitation is very important la, because during the entirety of their lifetime, they are only recovering, and at any point of time they can relapse. So the Happiness Center in Phuentsholing also provides such aftercare services to youth and adults who are living with substance use disorders. Yes, now, you know, there are so many programs that the Nazin Lamtin has introduced for the benefit of all of our youth who are involved in these drug-related cases. So now, how do you, yes, monitor, or do you have any indicators to, you know, rate the success of these programs la? Yes la, before the closure of the case, we will have to monitor. Even after the closure of the case, we do our monitoring and evaluation, which we consider a very important component of our case management and other services la. Yes. So the way it works is we finance a micro business based on the interest of our families. There's no give and take here. We fully finance it. They have no obligation to return any amount of the money to us. But what we do is we obligate the family to deposit a certain amount of money in the account of our children, basically for whom the intervention is for, and that process is monitored, that process is evaluated, and based on the case plan, if the intervention is successful, then we gradually and slowly move out of the cases. Yes la. So yes, you know, due to limited time, I think we'll have to shorten the interview here right now. So, you know, before we close it, I just wanted to ask your opinion on the cooling period, you know, from a Nazhin Lamten's point of view. I think it's a very difficult debate that has been going around for some time. So what are your thoughts on this, you know, related, when it comes to these cases? Yes la, as I mentioned in the Dzongkha segment, I do not really understand why this is happening, but the Child Care and Protection Act explicitly mentions that once a child has completed his or her imprisonment term, their data has to be expunged la. And because it is not being expunged and because there is a certain cooling period for our children, what happens is, and I'd like to narrate the same story I did in the Dzongkha segment, a child comes to us who was released from the facility and tells us that he wants to commit a crime and go back to the facility again. And it's no surprise, because the reason he told us was it was better at the facility. If he wants to study, he has that opportunity. If he wants to learn a new skill, he has that opportunity. There are programs that are being conducted at the facility, and he has friends in the facility. But once he comes out, because of the cooling period and because he cannot avail his security clearance, in terms of education, in terms of gaining an employment, in terms of starting a business, in terms of reintegrating himself, he has this barrier, which is basically because of the cooling period la. Yes, la, thank you so much for this information la. And now moving on with other stories. Nearly half of the class 8 students have not performed well in the 2022 board exams. The overall pass percentage stood at 56.38%. This, the Ministry of Education and Skills Development say, could be attributed to the learning loss during the pandemic and the introduction of competency-based question papers, among others. From over 11,800 Class 8 students who appeared for the board examination, more than 5,000 failed last year. This cohort of students who sat for Class 8 exam last year, they were in Class 6 in 2020. And as all of us know, the schools could not be operated well in 2020 because of the pandemic. So in 2020, what happened to this cohort of students when they were in Class 6 was they were promoted to next grade without the exams. And so there was a lot of learning losses. There was no assessment. They were promoted. So one reason perhaps, probably is because of learning loss that they suffered. Moving away from rote learning, the ministry, beginning last year, introduced competency-based question papers, which focus more on the application of concepts taught in classes. In addition, the student assessment system was also changed, which, according to the ministry, could have attributed to the low performance. Previously, the practice was that if you get 40% average of these two scores, 40% of these two scores, kids were passing. And we were observing that maybe because it was average and it was easy to get 40% when you are averaging it out, not many were seen to be taking seriously their studies. So beginning last year, what we did was we said that kids have to pass, students have to pass and secure both 40% both in CA, continuous assessment, and also 40% in the written examinations. According to the data from the ministry, students performed better in English subject with a pass percentage of more than 92%, and the lowest was in mathematics with just 63%. The ministry reinstated the Class 8 board exam last year after almost 16 years. According to the ministry, the decision was in line with the Education Reform Initiative approved by the Education Reform Steering Committee. Karma Samten Wangda for BBS News. Informal Khuru playgrounds in and around Thimphu are becoming a site for unmanaged waste generation. Unlike archery, there are no designated grounds in Thimphu for Khuru enthusiasts to indulge in their favorite sport. A part of Taba where most Khuru enthusiasts gather to play during holidays is filled with waste left behind by players and spectators alike. This is Chukhangna in Taba. The area with nine Khuru ranges is littered with plastics, juice bags, cartoons and PET bottles. According to Thimphu Thromde Thumi, waste generated from such playgrounds is a challenge. However, he said the Thromde cannot disallow people from playing the traditional sport. མི་རེ་རེ་བཞིན་དུ་གིས་ཏེ་རང་སོའི་གི་འགན་ཁུར་འདི་འབག་སྟེ་གིས་སྦེ་ཏེ་ད་ཅི་ངམ་ཕུལ། If every individual take care of their own responsibilities, the issue can be addressed. If you want to eat chewing gum, eat it, but it is important to keep the wrapper inside your pocket. Likewise, if you eat doma, you should put the plastic wrapper in your pocket and throw it in the dustbin. ཏེ་ཉེ་འདབས་ཀྱི་ཏེ་ཚོང་ཁང་འདི་ཚུ་གི་རྩ་བ་ལས་ཕར་ཌསཊ་བིན་ཡོད་ཟེར་ཞུ་ནི་ལགས། ཨ་ནི་ཚུ་དུས་ཚོད་ནང་ལས་ཕར་བཙུགས་གནང་ཟེར། Similarly, the community living around Chukhangna shared their concerns about the increasing waste issue in their community. རང་ས་ག་ལམ་ལུགས་སྲོལ་གྱི་བག་ཚོ་བ་ག་འགོ་པ་ག་ཕ་མ་ག་དཔེ། Playing Khuru is our culture and an example from our parents. It is good to play, but if children could take care of waste, it will be nice for the community. In Taba, below the road, there is a lot of waste, including diapers. བག་ཚོ་ག་ཐ་བག་ཚོ་བ་ག་ཆབ་གསང་ག་འོ་ནི་བག་བུ་ལེ་ལ་ཉ་ཏ་ཐུབ་ཐོ་ཤ་མ་ལ་ལ་འོ་ཉ་ཏ་ནི་བ། People say lack of designated places to play Khuru is contributing to the waste issue. They added, neither players nor people catering food to such events take responsibility for their own waste. ཆ་ངེས་འདི་ཚུ་ཏེ་ང་བཅས་ར་སེམས་སེམས་འདི་ཚུ་གིས་ཏེ་བར་ཀེ་ཊ་རིང་གི། Whether it is the players or caterers, whoever brings the waste is left here. If caterers could take their own waste, it would be helpful. འཇོམས་འབད་རུང་བཀོད་ད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། བ་ཤུ་བརྟན་ཏོག་ཏོ་ཅིག་མེད་པ་ལས་འདི་ཏེ་ཆ་ངེས། Due to a lack of permanent playground, waste is thrown everywhere and there's no one to pick it. Therefore, we need designated playgrounds like archery grounds. གི་ཁུར་གྱི་ཨ་ནི་བཟུམ་བཟོ་གནང་བ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། Whether designating separate Khuru playgrounds will solve the waste issue is yet to be seen. The problem right now is that individuals are not taking care of their own waste. For Karma Wangdi, Kinley Dem, BBS News. Residents of Peling village under Tsheza Gewog in Dagana might return home after almost half of them abandoned the village over the years. This is because the recently opened Dagana Wangdue Phodrang bypass runs right through their village. This is expected to bring better economic opportunities. The road was opened to traffic last week. From about 30 families some three decades, today the village has only four permanent houses. Many have abandoned the village and settled in places with better public amenities and services. But the situation may change since some landholders have already decided to return to the village. 70-year-old Gyalse left the village and settled in Taga town when he was 36. Since then, he hardly returned home. But he is now planning to return to the village, hoping for better opportunities. ལམ་འདི་ར་ཡོད་པའི་འབདཝ་ད་ལས་ཏེ་ང་བཅས་ག་ཅི་འབད་རུང་དཀའ་ངལ་མིན་འདུག་པ་ལགས། ལམ་འདི་ལས་ཏེ། Once we have access to road, half of our problems are solved. The place is very nice and all the cereals grow well here. So I'm planning to return to my village to cultivate my fields and repair my ancestral home. ས་འདི་ཚུ་ཏེ་ལག་ལེན་འཐབ་ནི་གི་མནོ་བསམ་ཡོད་ལགས། ལམ་ཡང་ད་ཕར་ལས་ཕར་མ་བཏུབ་པས་ཏེ་དེ་ལས་མར་ལས་མི་ཚེ་སོས་དོ་ར་ན། Many residents who once abandoned the village are now planning to return to the village. Besides the native residents, some six individuals from Thimphu have bought lands ranging from 1 to 2 acres in the village after the road was constructed. Some more visited the village looking for land recently. We will be grateful if the entire road is laid with base course or is blacktopped. If people are given lands to resettle and if around 20 families turn up, this would help bring back enough inhabitants in the Chiwog. Meanwhile, the Infrastructure and Transport Minister during the road inaugural informed the public that the ministry and relevant stakeholders will work closely to blacktop the road in the coming years. Today, only four-wheel drives can pass through some stretches of the road. We are hopeful of blacktopping the road at the earliest. My team and I walked on foot while surveying the road, and today I am taking the dusty road in a vehicle. But let us all pray to travel on a blacktopped road for the next journey. The 69-kilometer road, which connects Dagana to Kamichu in Wangdue Phodrang, has reduced the travel time between the two districts by almost 2 hours. For Pema Tshewang in Dagana, this is Kipchu for BBS News. And in football, Tsencho Gyeltshen scored his first goal for RoundGlass Punjab FC in the I-League since his return to the club in January. His goal came in the 26th minute against Kenkri FC yesterday. Tsencho's goal, however, could not help his team win the match, which ended in a 3-3 draw. The result sees the Punjab outfit maintain their lead in the I-League standings with 30 points from 14 matches. RoundGlass Punjab FC will face Sudeva Delhi FC on Sunday. And now a reminder of the headlines. More than 700 youths arrested in drug-related cases last year. Nearly half fail in Class 8 board examination 2022. And opening of Dagana Wangdue Phodrang bypass could bring Pelling residents back home. And according to the weather forecast from the NCHM, mostly sunny to partly cloudy weather is expected across the country during the next 3 days. Temperature is expected to drop from the 4th of February. And that is all we have from the newsroom. For details and updates, visit our website, bbs.bt. We are also on Facebook, YouTube, Twitter, and Instagram. Thank you for watching. Goodbye. The Bhutan Broadcasting Service would like to inform that the spoken language proficiency test for the post of TV producer, English and reporter will be held on 10th of February 2023 from 9 a.m. onwards. For further information, please visit www.bbs.bt. The Bhutan National Bank Limited announces that the annual travel scheme of 3,000 USD per person per year is now available from corporate office in Thimphu. Please drop by BNB corporate office and avail your annual scheme. For more information, please call 6070. The Dzongkhag administration in Mongar notifies all the landowners, leaseholders, custodians of government institutions, corporations, and relevant stakeholders that the first public consultation meeting for the review of local area plan for Changshipek, Naling, and Kadam will be held on 10th of February 2023 at the old DT Hall in Mongar. Therefore, all relevant stakeholders are requested to attend the meeting without fail at 10 a.m. sharp. However, if the plot owners are not able to proceed for demarcation, you are requested to authorize your representative to be present without fail, and any issue related to LAP shall not be entertained after the consultation meeting. The Royal Monetary Authority informs the general public on the increasing cases of fund siphoning or losing from the account through the use of mobile banking applications or facilities such as ePay, mPay, TPay, DrukPay, and mBoB, etc. The funds are siphoned through the use of mobile numbers which are linked to the individual's bank accounts. This happens when a customer has changed their mobile number or loses their mobile device which has been linked with their bank account and failed to update the same with FIs from where they have availed the banking services. The telecom companies reissue the old number to other customers, and the new mobile number user misuses or siphons funds from the former number user's bank account through validation of OTP number sent by banks. Therefore, the Royal Monetary Authority reminds the general public to inform or update your contact mobile number details with your respective financial institutions wherever applicable to avoid loss of your money due to loss of your mobile devices or change in mobile number. The Bhutan Power Corporation Limited Electricity Services Division in Paro notifies all its valued customers that they will be taking power shutdown of 33 kV Pangbisa Chunzom feeder for reconducting works at Isuna village, Dogar Gewog in Paro on 4th till 11th of February 2023 from 9 a.m. till 5:30 p.m. In this regard, there will be no power supply in Isuna, Mende, Phubana, Nabisa, Royal Khori and Phubana Khori during the aforementioned date and time. However, ESD, BPC and Paro will try to minimize the outages and restore the power supply at the earliest possible. For further information, please call 1250 or 17975685. They regret for the inconvenience caused. Miss Divya Kala Sanyasi, 39 years old, with blood group O positive from GTA village of Sangha Choling Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Royal Civil Service Commission announces the King's Scholarship 2023 to offer undergraduate scholarships to candidates after completion of class 12 from recognized higher secondary schools, both from in-country and overseas. This program is to identify the leadership pool from a very young age and groom them strategically to become better fit in the civil service. For detailed announcement of King's Scholarships, please log on to the websites of RCSC. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Bhutan is known to be a country with rich natural resources. Among them, fresh water in terms of per capita availability is one of the highest as compared to many other nations. However, shortage of irrigation and drinking water has been reported in almost all parts of the country. It has impeded the scope of farming in many rural areas. Much to the relief of farmers and communities, the Desuung National Service Water Project has come to the rescue now. It has brought joy and happiness to the farmers. Inspired by the Royal Address of His Majesty the King to the nation on 12th September 2020, calling on the youth to engage meaningfully in the process of nation building amidst the pandemic, the project commenced last year. The royal address highlighted the potential for the youth to develop water projects in consideration of the importance of safe, reliable drinking water for the people and the nation. ད་ད་རིས་ན་གཞོན་ཚུ་གིས་གདོང་ཁར་ཐོན། རྒྱལ་ཁབ་ཀྱི་རྒྱལ་ཡོངས་ཆུ་གི་གཞི་འགྱམ་འདི་དང་འབྲེལ་བའི་གི་གཞི་རྟེན་མཁོ་ཆས་ཚུ་ལོ་བརྒྱ་སྦེ་མཐུད་སྦེ་སྒྲིང་སྒྲི་སྦེ་ཞབས་ཏོག་ཞུ། ད་ལས་ཕར་ཡང་རྒྱལ་ཁབ་ཀྱི་རང་མགོ་རང་འདྲོངས་ཀྱི་དམིགས་ཡུལ་བཟའ་འཐུང་གི་སྲུང་སྐྱོབ་འདི་བརྟན་ཏོག་ཏོ་སྦེ་གཞི་བཙུགས་སྦེ། མ་འོངས་པ་ལུ་ཡང་ནམ་ཅིག་གི་ཚེ་འདི་འཐུང་ཆུ་དང་ཞིང་ཆུ་འདི་གཡོག་བཀོལ་བཏུབ་འདི་བཀོལ་ར་བཀོལ་ནི་འདི་གིས་འཛམ་གླིང་ནང་ལུ་དམག་འཁྲུག་དང་ནང་འཁྲུག་ཡང་དེ་ལས་བརྟེན་ཏེ་སྦེ་ཐོན་འོང་ལགས། དེ་ངང་ལས་ཏེ་ང་བཅས་ར་ན་གཞོན་ཚུ་གིས་ཕྱག་ཞུ་ད་པ་ཅིན་རྒྱལ་ཁབ་ཀྱི་ཆུ་འདི་བདག་འཛིན་ལེགས་ཤོམ་སྦེ་འཐབ། དུས་ཨ་རྟག་ར་ང་བཅས་ར་མི་སེར་ལུ་ཕན་ཐོགས་པའི་གཡོག་བཀོལ། མཐའ་མཇུག་ལུ་ཏེ་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཟེར་རྒྱལ་ཁབ་ཀྱི་མདོ་སྡེ་རྩ་ཆེ་ཏོག་ཏོ་འདི་ཀོ་རོ་ན་བཱའི་རཱསི་ཐོན་མི་གི་མཉམ་དུ་ལུ་ན་གཞོན་ཚུ་གིས་ལོ་གཉིས་དེ་ཅིག་ཏེ་གདོང་ཁར་ཐོན་འགན་འབག་སྟེ་ཕྱག་ཕྱིད་ཞུ་ཡི་གི་གྲུབ་འབྲས་སྦོམ་ཅིག་ཨིན་པས་ལགས། Inspired by the royal vision, the Desuung office moved forward and shouldered the responsibilities to transform the lives of villagers by providing access to proper drinking and irrigation water. The first water project began from Guma Gewog in Punakha last year, coinciding with the birth anniversary of His Majesty the Fourth Druk Gyalpo. This is Dochu Ritsa Chiwog in Guma Gewog under Punakha Dzongkhag. It is located along the banks of Mochu. The residents in this village was hit by an acute water shortage for decades. For years, people in this village resorted to nearby streams and fetch water from Mochu. Residents said water scarcity situation was distressing. ང་བཅས་ཧེ་མ་ཆུ་འདི་ཧེ་མ་ཧེ་མ་ར་ང་བཅས་ཨ་ཡར་ལས་ཏེ་ཨ་ཡར་ཡར་ལས་ཕར་གྱི་འཛོམས་ལས་ཐང་གི་ཡུར་བ་འདི་ལགས། ད་ཨ་ནི་ཡར་ལས་མར་གྱི་ཆུ་འདི་ཨ་ཡར་ལས་འོ་ཅིག་འོ་ཅིག་འཐུང་དགོ་ལགས། ང་བཅས་བོ་ཏོལ་འབག་ཇ་ཟི་ཚུ་ནང་ཚུ་སྦེ་སྦེ་ད་ཨ་ནི་སྦེ་ར་འོ་དགོ་ལགས། དེ་ལས་ཡར་ལས་མར་འདི་ཧུང་མ་འབདཝ་ད་ང་བཅས་གཙང་ཆུ་ལས་ར་འོ་འདི་གིས་ཨ་ནི་སྦེ་འཐུང་སྟེ་ར་ཡོད་ལགས། ཏེ་དེ་ལས་ཕར་ཁོ་ཅིག་ལས་ང་བཅས་ཨ་ཡར་ཕོ་ལོ་ཚུ་གིས་ཨ་ཡར་ལས་ཅིག་ཏེ་ང་བཅས་མར་ལས་རོགས་གསན་ཞིབ་གནང་སྟེ་གིས་སྦེ་ཏེ་ཡར་ལས་མར་ང་བཅས་ཀྱིས་ཆུ་བཏོན་སྦེ་སྦེ་ཏེ་འོང་ནི་ཏེ་ད་རེ་ཚེ་འཇོབ་འཇོབ་ར་འཐུང་ལགས། རེ་ཚེ་ཐོན་ནི་ར་མེད། ཏེ་གནམ་ཐན་ཆ་འབག་ཡི་ང་ལས་མ་པ་ལས་ར་ཡར་སྐམ་ར་སྐམ་དོ་མས་ལགས། ད་ཉིན་མ་ལཱ་འབད་ལགས་ཅིག་ནཱ་ཨ་ལུ་གཡོག་རྐྱབ་བཞེས་སྒོ་འབད་ཏེ་དེ་ལས་ཕོ་རྒས་མར་ལས་གཙང་ཆུ་ལས་ཆུ་འོ་དེ་ར་ཨ་ནི་སྦེ་ར་འབད་དགོ་ལགས། ཆུ་གུ་གང་ག་ཏོག་ཏོ་ར་ལགས། གོ་ལ་འཁྱུ་བར་ཡང་དྲོ་པ་མར་ར་འགྱོ་དགོ་ལགས། ཆུ་མཐའ་མ་ར། ཨ་ལུ་གོ་ལ་ས་ཅིག་ར་འབག་སྟེ་མར་ཨ་ནི་སྦེ་འགྱོ་ནི་ང་བཅས་དཀའ་ངལ་ཨ་ནི་སྦེ་བྱུང་ཡི་ལགས་ང་བཅས། ཏེ་ང་ར་འདི་ལགས་ཏེ་ད་ང་བཅས་ད་སྐྱེས་ད་ལོ་69དེ་ཅིག་ཡར་སོ་ཡི་ལགས། ཨ་ནི་སོང་སོང་ད་ཆུ་ཡང་དཀའ་ངལ་གནམ་མེད་ས་མེད་ཡོད་ལགས། ཏེ་ང་ཉ་ཁུ་ལུ་མི་ཆུ་འདི་ཏེ་གནམ་མེད་ས་མེད་བཙོག་པ་སྦེ་ལགས། ཏེ་ཡུདཔ་ཅིག་ལས་ཏེ་ང་བཅས་ནཱ་གི་ཏེ་དོ་རུང་རོགས་རྒེད་འོག་ནང་ལས་ད་གཞུང་གིས་ཏེ་པོ་སི་ཅིག་གནང་སྦེ་སྦེ་སྦེ་ཏེ་འཐུང་ཆུ་འདི་ཏེ་ཨ་ཙི་ཟ་ཡི་ལགས་ལེགས་ཤོམ་སྦེ། ཏེ་ཨིན་རུང་མི་མང་ནི་འདི་གིས་ཏེ་དེ་གི་ཆུ་གི་དཀའ་ངལ་ཏེ་གནམ་མེད་ས་མེད་ཡོད་ལགས། ཏེ་ང་བཅས་མི་ཉུང་ས་འདི་དྲག་པས་ལགས། རོགས་མང་ས་འདི་ཏེ་ལཱ་ཅིག་འབད་འབད་འབད་རུང་གནམ་མེད་ས་མེད་དཀའ་ངལ་འདུག་ལགས། ང་བཅས་ཏེ་མི་ཉུང་མི་ཚུ་འདི་ཨ་ཙི་དྲག་པས་ལགས། ནཱ་ཚོགས་མ་མ་ལུ་ཏེ་ནེམ་སྦེ་མེན། ཏེ་ང་གཙང་ར་སྡོད་མི་ཚུ་ལགས། ཏེ་ཆུ་ག་དེ་སྦེ་འོ་འཐུང་དགོ་པས་ཏེ་ལགས་མེད་པ་ལས་ཏེ་ལགས། ཏེ་གཙང་ཆུ་ནང་འབད་རུང་ཏེ་མ་པ་གཙང་ནི་ཏེ་གཙང་ཆུ་སྦོམ་སྦེ་གཙང་ཟེར། དང་ཕུ་ལས་འདི་དང་ཕུ་ལས་ཏེ་ལགས་མེན། ཆུ་སྦོམ་གཙང་ཟེར། ཆུང་ཀུ་འདི་རྒྱབ་འགྱོ་ཡི་ཟེར། ཏེ་དེ་ར་འབད་རུང་གཙང་ཆུ་མ་མེན། མར་ལས་ད་ཨོམ་རེ་ཅོག་ནང་ཅིག་ཏེ་ད་ཆུ་བསིལ་སྦེ་དགོ་པས་ཟེར་འོ་བ་ཟེར་མ་ཤེས། གཞན་ཏེ་ནཱ་གི་ནཱ་ཧ་གོ་ནི་ཆུ་དེ་ར་འོ་འཐུང་དགོ་ཏེ་ལགས། ང་བཅས་ཏེ་ང་ད་འོ་དགོ་ཏེ་ལགས། ཆུ་ཧེ་མ་ཆུ་ཨ་ནི་བཟུམ་པྲོ་ཇེཀཊ་འདི་ཨ་ནི་མ་འབདཝ་ད་འདི་ནི་ཆུ་དཀའ་ངལ་ཐོན་ཡི་ལགས་མེན། ཏེ་ང་བཅས་ཆུ་འདི་ཚུ་ལཱ་འབད་དེ་ལས་ནི་འོ་དོ་སྨོ་ལགས་མེན། ཆུ་འདི་ཚུ་ཨ་ནི་མར་གཙང་ཆུ་ལས་འོ་དགོ་ལགས་མེན། མར་གཙང་ཆུ་ལས་འོ་དགོ། དེ་ལས་བཟུམ་གཙང་སྦྲ་འདི་ཚུ་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཆུ་མེད་པའི་སྒང་ལས་འདི་གནམ་མེད་ས་མེད་གཙང་སྦྲ་ཡང་གནམ་མེད་ས་མེད་སྟོན་མི་ཚུགས་པས་ལགས་མེན། ཧེ་མ་འབད་བ་ཅིན་ཏེ་ཡར་ཆུ་འདི་དཀའ་ངལ་འདི་ང་བཅས་ཀྱི་ཆུ་དྭངས་མ་འདི་ཡར་ཀ་ཏེ་ཨ་ནི་སྦེ་ཡར་ལས་མར་འཐེན་སྦེ་སྦེ་ལམ་འགྱོ་ས་ལས་ཕར་འབད་ནི་འདི་གིས་ཏེ་རྩབ་རྩོབ་གནམ་མེད་ས་མེད་ནོར་སེམས་ཅན་ཨ་ནི་མར་འཁྱམས་འདི་ཏེ་གནམ་མེད་ས་མེད་ཨ་ནི་ང་བཅས་ནཱ་ཨ་ལུ་འབད་རུང་ང་བཅས་ར་འབད་རུང་ཚ་དྲེམ་བཏབ་ཨ་ནི་འབདཝ་མས་པ་ལགས། རྒྱ་ལྟ་འགྱོ་ལྟ་འགྱོ་ནི་འདི་གིས། The villagers said that growing population led to shortage of water, as many water sources were shrinking or drying up altogether. Moved by the villagers' daily plight, the Desuung National Service Water Project took up the initiative to provide safe drinking water and water for irrigation purposes. The Desuung National Service started this water projects as an aspiration from His Majesty himself, and we drew the inspiration from His Majesty's address on 12th September in 2020, when His Majesty called upon the youths of Bhutan to come forward and participate in nation building. So, drawing the inspirations from there, we are trying to inculcate, or we are trying to develop skills in Desuups in a very informal way. We are not spending fund to develop different skills by organizing trainings and workshops. We engage them in our projects where they get to do a on-job training and then also develop their skills. For the young Desuups, it was a back-breaking work, which demanded great effort and endurance. Though working under scorching heat and extreme cold was tiring and exhausting, the inspirational words of His Majesty the King didn't deter them from carrying out the arduous job. For most of them, it was learning a lifetime skill since they were carrying out such project for the first time. ལས་འགུལ་གྱི་འདི་ནང་ལུ་བཅའ་མར་གཏོགས་པའི་གི་རིང་ལུ་ཏེ་མ་གཞི་ཏེ་ད་ཕར་ལས་འོང་པའི་སྐབས་སུ་ལུ་ཏེ་ལཱ་ཏེ་དེ་ཚུ་ག་དེ་སྦེ་ཚུགས་པ་མནོ་བའི་ཏེ་དོགས་པ་སྦོམ་སྦེ་ར་ཡོད་ཞུ་ནི་ལགས། ཨིན་རུང་ར་ཏེ་ནཱ་ལྷོད་པའི་སྐབས་སུ་ལུ་ཏེ་ཉམས་མྱོང་མེད། ཏེ་ཆུང་ཀུ་སྒང་ལུ་དཔེ་ཆ་ལྟ་ཏེ་ལཱ་ཚར་གཅིག་འབདཝ་མེད་པ་ལས་བརྟེན་ཏེ་གིས་ཏེ་དོགས་པ་སྦོམ་བཙག་དགོ་མི་གནད་དོན་འདི་དེ་ལས་བརྟེན་ཏེ་བྱུང་ཡི་ཟེར་ཞུ་ནི་ལགས། ཨིན་རུང་ར་ཏེ་བདུན་ཕྲག་གཅིག་དེ་ཅིག་ཏེ་ཁོང་ཨ་ཙི་ཅིག་དཀའཝ་སྤྱད་མས་ལགས། གནམ་ར་ཏོག་ཙི་ད་ད་རེས་མ་བཟུངམ་ལས་བརྟེན་ཏེ་གིས་སྦེ་ད་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ད་ལྟོ་འབད་བ་ཅིན་ད་གྲུབ་འབྲས་སྦོམ་ཅིག་སྦེ་བྱུང་སྟེ་ཡོད། འདི་ནང་ལུ་ང་བཅས་དེ་ཚུ་མཉམ་རུབ་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ང་བཅས་ཕྱག་ཞུ་སྟེ་གིས་སྦེ་ཏེ་ད་ད་ལས་ཕར་འབད་བ་ཅིན་འཐུང་ཆུ་གི་ལས་འགུལ་འདི་ནང་ལུ་ག་ཏེ་ར་འགྱོ་སྟེ་ར་འབད་རུང་ར་ཏེ་ཁོང་གིས་འབད་ཚུགསཔ་དང་བཅའ་ཚུགསཔ་སྦེ་ཡར་ཏེ་ཡོད་ཟེར་ཞུ་ནི་ཨིན་ལགས། I think it's a very good platform and the youth should come forward just like us. And the youth out here have a very spiritual, they are very spiritually high. Challenges I faced was like, we cannot do equally, like carrying a heavy load, like cement, carrying a cement and then working for like 2 hours in a jungle, in a forest. The Desuups were seen working tirelessly to connect the Chiwogs with Chajab Menchu water source. The water source is located a few kilometers away from the Gewog. Her Royal Highness Princess Chimi Yangzom Wangchuck graced the occasion of handing over the project to the local government. ད་ད་ལྟོ་འབད་བ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ཆུ་ཁྱིམ་ནང་བཙུགས། དེ་ལས་གོ་ལ་ཧིང་སངས་ས་བཞག་དགོ་རུང་བཞག་ཚུགས་པས། དེ་ལས་ཧོན་ཐལ་ལི་འདི་ཚུ་ཆུ་ཨ་ནི་བཟུམ་འབད་རུང་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས་མེན། ང་བཅས་མི་སེར་འདི་ཚུ་གིས་འབད་དགོཔ་འབད་བ་ཅིན་ལོ་གསུམ་བཞི་དེ་ཅིག་འདི་འགོར་ནི་མས་ལགས་མེན། ག་ཅི་སྨོ་སླབ་པ་ཅིན་འདི་ང་བཅས་མི་སེར་ལུ་ཉམས་མྱོང་མེད་སྨོ་ལགས། དང་པ་ཅིག་ལུ་ཉམས་མྱོང་མེད། དེ་ལས་གཉིས་པ་ཅིག་ལུ་མི་གོ་ཆོདཔ་འདི་ཚུ་ཨ་ནི་བཟུམ་སྦེ་གོ་ཆོདཔ་འདི་ཚུ་ནཱ་གཡུས་ཁར་སྡོད་མི་མེན་ན་སྨོ་ལགས་མེན། ག་ར་གཞུང་གི་ལཱ་འབད་ཨ་ནི་བཟུམ་སྦེ་འབདཝ་མས། དེ་ལས་གཡུས་ཁར་མི་ཨ་ཙི་རྒས་ཤོས་ཙང་ཙ་ར་མེན་མེན། མ་ནི་འབདཝ་ད་འདི་ལོ་གསུམ་བཞི་དེ་ཅིག་འདི་མ་པ་ལས་འགོར་ནི་མས་ལགས་མེན། ལོ་གསུམ་བཞི་དེ་ཅིག་འགོར་ནི་གི་ནང་འདི་ཁོང་གིས་ལོ་གཅིག་མ་ལངམ་ལས་རྐྱབ་ཚུགསཔ་ད་ལུ་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ལགས་མེན། བཀའ་དྲིན་དགའ་ཚོར་ད་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་སྐྱིད་སྡུག་གཟིགས་སྦེ་ང་བཅས་བཀའ་དྲིན་དགའ་ཚོར་ག་དེ་སྦེ་བརྩམ་ནི་ཨིན་ན་མི་ཤེས་པས་ལགས་མེན། ག་དེམ་ཅིག་མི་ཚེ་ལས་མི་ཚེ་ཨ་ནི་བཀའ་དྲིན་བརྩམ་རུང་བཀའ་དྲིན་བརྩམ་མི་ཚུགས་ནི་མས་ཟེར་ཞུ་ནི་ལགས། ང་བཅས་ཨ་ནི་ཚར་ཚར་ཡི་ཏེ་ལགས་ཏེ། ད་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ཆུ་དེ་སྦེ་མཐོང་ཞིནམ་ལས་ཏེ་ལགས་རང་གི་ཐ་གོམ་ཐ་གང་ལས་སྤར་འགྱོ་སྨོ་སྦེ་ཏེ་ཨ་ནི་སྦེ་སྐྱེཝ་ད་ཏེ་དགའ་ཡི་ལགས་ཏེ། The beneficiary currently includes 225 households with a population of over 1,900 people. The completion of the first project was a great milestone in the history of the water project. Meanwhile, villagers in other parts of the country also waited for their turns to reap the benefit of the water project. One of the largest integrated water supply projects in Semjong Gewog in Tsirang completed recently. And now the farmers are all with smiles as they can irrigate over 200 acres of land and have access to proper drinking water. With the commencement of the water supply project, 14 acres of fallow land in Dangriga Chiwog have been brought back to cultivation from this year. The farmers in the Dzongkhag produces a variety of fruits and vegetables throughout the year. ང་བཅས་ལུ་ཆུ་གི་དཀའ་ངལ་གནམ་མེད་ས་མེད་ཡོད། ཆུ་གི་དཀའ་ངལ་ཡོད། ཆུ་འཐུང་ནི་གི་མ་ཐོབ། དེ་ལས་ནོར་ལུ་ནོར་སེམས་ཅན་གསོ་ནི་གི་ཊེམ་གནམ་མེད་ས་མེད་ཅིག་ཆུ་མེད་པར་དཀའ་ངལ་ཐོན་ཡི་ལགས། ཏེ་དང་པ་ས་ཆ་ལེ་ཤ་མེད། པུ་ར་ཨ་ཙི་ཅིག་རྒྱབ་པ་ཙམ་ཅིག་སྦེ་རི་ཆེག་རྫོང་སྨོ་ལགས། ཏེ་ཨ་ནི་སྦེ་སྦེ་ཏེ་གནམ་མེད་ས་མེད་ཆུ་འདི་མར་འོག་ཁ་ནང་ལས་ཕར་འགྱོ། ཆུ་གི་དཀའ་ངལ་གནམ་མེད་ས་མེད་ཐོན། ཏེ་ད་ལྟོ་གཞུང་གིས་གནམ་མེད་ས་མེད་བཀའ་དྲིན་ཆེ་སྦེ་གནམ་མེད་ས་མེད་ཕའི་དཱ་གཞུང་གིས་གནམ་མེད་ས་མེད་དཀའཝ་སྤྱད། ང་བཅས་ཀྱི་གཡུས་ཁ་གི་དཀའ་ངལ་མཐོང་སྟེ་གིས་སྦེ་གཞུང་གིས་ང་བཅས་ལུ་གནམ་མེད་ས་མེད་རོགས་རམ་སྦོམ་གནང་ཡི་ལགས། ཏེ་གནམ་མེད་ས་མེད་ར་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ཏེ་སེམས་དགའ། ད་ང་བཅས་ཀྱི་ཆ་རྐྱེན་འདི་ག་ཅི་ར་འབད་རུང་ད་ང་བཅས་ཨ་རྒས་འདི་ཚུ་འབད་རུང་ར་གནམ་མེད་ས་མེད་སྤྲོ་བ་སབ་ཇི་འབད་རུང་ག་ཅི་ར་འབད་རུང་གནམ་མེད་ས་མེད་ཀྱི་སྤྲོ་བ་ཨ་ནི་སྦེ་འབད་ནི་གི་འཆར་གཞི་ནང་ན་ལས་གནམ་མེད་ས་མེད་ཡོད་ལགས། ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ལུ་ཆུ་གི་ད་ལས་འགུལ་ཅིག་གནང་ཞིནམ་ལས་ད་སྐྱབས་སུ་མཆིའོ་ཟེར། མི་དབང་མངའ་བདག་རིན་པོ་ཆེ་སྐུ་ཚེ་རིང་བཅུག་ཟེར། ནཝ་ཚཝ་ཉུང་བཅུག་ཟེར། ང་བཅས་འབྲུག་རྒྱལ་ཁབ་འདི་ལོ་གཅིག་བ་ལོ་གཅིག་ཡར་རྒྱས་འགྱོ་བཅུག་ཟེར་འདི་སྨོན་ལམ་བཏབ་མི་མ་གཏོགས་ཅིག་འབད་ལས་ཏེ་གཞན་འདི་གིས་ཏེ་ད་འདི་གིས་ཕན་མི་ཐོགས་ཟེར་མི་འདི་མནོ་བསམ་བཏང་མི་ར་མེན་ལགས། དེ་འབད་ཟེར་ཅི་རུང་ཡང་ད་ང་བཅས་མི་སེར་འདི་ཚུ་འབད་རུང་ཡང་ད་འདི་བརྒྱ་ཆ་ལས་བརྒྱ་སེམས་ཅན་འདི་ཚུ་འབད་རུང་དེ་ལས་ག་ཅི་ར་འབད་རུང་ག་ཅི་ར་སྟབས་བདེ་འབད་རུང་ཧེ་མ་ལས་ལྷག་སྟེ་གིས་སྦེ་ཡར་རྒྱས་བཏང་ནི་གི་མནོ་བསམ་མ་གཏོགས་ཅིག་འབད་ལས་ད་འབད་མི་ཚུགས་བཅའ་མི་ཚུགས་ཟེར་མི་འདི་ག་ཡང་མེད། ད་ཧེ་མ་ཚེར་མ་སྦེ་སྡོད་མི་འདི་ཚུ་ཡང་ད་ལྟོ་ར་གཞུང་གི་པྲོ་ཇེཀཊ་འདི་འོང་དོ་ཟེར་བའི་སྒང་ལས་ཚེར་མ་ཡོད་མི་འདི་ཚུ་ཙམ་ག་ར་ཧིང་སངས་ས་སོ་ཡི་ཟེར་ཞུ་ནི་ལགས། The project has benefited more than 70 families. So far, the Desuung National Service Water Project completed over 19 such projects across the country. ཏེ་ཧེ་མ་འབད་ནི་ཨོམ་ཆུ་འཐུང་སྟེ་ར་སྡོད་པས་ལགས། ཏེ་ད་རེས་ཞབས་ཀྱི་མངའ་བདག་རིན་པོ་ཆེ་གི་བཀའ་དྲིན་ལས་ད་ཆུ་འདི་ཏེ་སྒོ་ཁར་ཚུན་ཚོད་ར་ད་ཏེ་སོབ་འདི་ཚུ་དཀའཝ་སྤྱད་ཡི་ལགས། ཨ་ནི་སྦེ་འབད་ནི་འདི་གིས་ཆུ་འདི་ད་མ་བཏུབ་བཏུབ་ར་ལྷོད་ཅི་ལགས་སྒོ་ཁར། ཧེ་མ་འདི་ཡར་རི་ཁ་ལས་འཐུང་དགོ་ལགས་ཆུ། དེ་ལས་གནམ་ཆརཔ་རྐྱབ། དེ་ལས་ཆརཔ་རྐྱབ་ཨ་ནི་ཁཝ་རྐྱབ་ད་འདི་གནམ་མེད་ས་མེད་ཆུ་ཨ་ནི་ཐོན་ནི་ལགས་ཤིང་གི་ཤོམ་ཐང་ནང་ལས། ད་མངའ་བདག་རྒྱལ་པོའི་བཀའ་དྲིན་ལས་གནམ་མེད་ས་མེད་འདུག་ཅི། ད་བུམ་ཐང་སྡེ་བཞི་ནང་ལས་ང་བཅས་དྭངས་བསིལ་དང་ཤིང་ཉེབ་འདི་གནམ་མེད་ས་མེད་འགྱོ་ཡི་ལགས་འདུག་ཅི། We have catered to all the 20 dzongkhags la. One of the criterias of selection is we try to make it regionally balanced. One project in all the dzongkhags. We haven't left Gasa, we haven't left the dzongkhags in the south also. So we have touched all 20 dzongkhags. We wouldn't have any specific reason for selecting a site, but one driving factor would be the scarcity of water, the urgency la. The project sites that we have undertaken, we have the communities who have been struggling for water for decades la. They have the taps, but there's no running water. Their water source would have already dried up, and then they have been struggling. Currently, over 1,700 Desuups volunteered for the water projects that would serve the villages across the country. One instruction we received is His Majesty should be able to identify the project undertaken by Desuup and then a project taken by a contractor la, just by observing la. So which means the constructions undertaken by the Desuups should be of high standard and high quality. So when we involve Desuups in undertaking such projects, we are indirectly trying to teaching them that the quality should not be compromised la. while transforming the lives of the villagers by providing access to safe and reliable drinking water, the Desuups gained valuable technical experience in design, construction, and supervision of a fairly complex construction project. They were trained in mechanized construction methods and also introduced to higher quality construction standards. From the project sites, most of our Desuups, they have gained the skills in masonry, plumbing, basic electrification, and then of course those bar binding, and then also the construction of the intake tanks. It takes quite a skill in mela. They got many experience, like, in different field. Like, we have a joining, pipe joining, automation part, sensor, then, like, in a different concrete section. The Desuung National Service Water Project has made everyday life much easier for families and communities. It has also helped revive some of the agricultural land left fallow for many years. They say that their problem has now been solved and expressed their gratitude to the Desuung National Service Water Project and to His Majesty the King. ཆུ་ལས་འབད་རུང་ད་ང་བཅས་གནམ་མེད་ས་མེད་ཏེ་པོསཊ་འདི་ཚུ་ག་ར་བདེ་སྲུང་དམག་མི་འདི་ཚུ་གིས་ཏེ་ད་རང་དཀའཝ་ཆུང་ཀུ་ཅིག་མ་སྤྱད་པར་འགོ་གཙོ་ལུ་པོསཊ་ཏེ་གནང་སྦེ་སྦེ་སྦེ་ཏེ་དགའ་ཡི་ལགས། ང་བཅས་ད་ཆུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་གཙང་ཏོག་ཏོ་སྦེ་ད་ང་བཅས་ག་ཅི་ལས་ཏེ་ཧེ་མ་ཡང་འཐུང་ཆུ་ཆུང་ཀུ་ཅིག་འདི་གནམ་མེད་ས་མེད་དགའ་ཡི། ཏེ་ད་རུང་འབད་རུང་ད་འདི་ཏེ་དགའ་ད་དགའ་གི་མི་ཚད་ལགས། ད་ཁོང་ར་གི་ཡབ་སྲས་ཚུ་ལུ་ཏེ་ད་རྐྱེན་ཆག་ཐོག་ཆག་ཕོག་མ་བཅུག་མནོ་སྟེ་ཏེ་མཆོད་བཤམ་ནང་ལུ་སྨོན་ལམ་ཅིག་ར་བཏབ་རུང་ཨ་ནི་སྦེ་ར་བཏབ་སྟེ་ཡོད་ལགས། ང་བཅས་ཏེ་ཚར་གཅིག་ཚར་སྦེ་འབད་རུང་ཏེ་ང་བཅས་འབངས་མི་སེར་འདི་ཚུ་ད་ག་ར་དེ་སྦེ་འབདཝ་རང་ཡང་ད་མཆོདཔ་བཅོ་མ་ཕུལ་ལས་གནམ་མེད་ས་མེད་མངའ་བདག་རིན་པོ་ཆེ་གིས་ད་ཁོང་ར་ཡབ་སྲས་ཚུ་ལུ་རྐྱེན་ཆག་ཐོག་ཆག་ཕོག་མ་བཅུག། ང་བཅས་ཀྱི་འབངས་མི་སེར་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ར་སྡོད། ང་བཅས་ནཱ་ད་ང་བཅས་ར་གིས་འབད་དགོ་ནི་འབད་མི་ཚུགས་པས་ལགས། ང་བཅས་ཀྱིས་འབད་དགོ་པ་ཅིན་ཏེ་རྡོ་ཁྱིམ་དེ་ལས་ལཱ་ཨ་ནི་རྩིགཔ་ནི་ཨ་ནི་མི་སེར་ཏི་རི་ར་མི་ཐོབ་ལགས་ང་བཅས་ནཱ་ལུ། ཏེ་ད་རུང་ཨ་ནི་སྦེ་ཏེ་ད་དཔོན་གྱིས་གནང་ཞིནམ་ལས་ཏེ་རུང་ཁོང་ར་བདེ་སྲུང་ཚུ་གིས་སྦེ་ཏེ་དཀའཝ་ག་ནི་མ་སྤྱད་པར་རྐྱབ་བཏང་ཡི་ལགས་ང་བཅས་ནཱ། ད་ང་བཅས་དཀའ་ངལ་ག་ནི་མེད་པར་ཐོབ་མི་འདི་ད་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ར་ཨིན་ལགས། ད་གཞན་འདི་ང་བཅས་ནཱ་ཆུ་གནམ་མེད་ས་མེད་དཀའ་ངལ་ཡོད་ལགས་ང་བཅས་འཐུང་ཆུ། ད་ཆུ་གསརཔ་ལྷོད་ཞིནམ་ལས་འདི་ང་བཅས་གཙང་སྦྲ་གནམ་མེད་ས་མེད་སྟོན་ཚུགས་པས་ལགས། ལྷོད་ཆ་འཁྱུ་རུང་གོ་ལ་འཁྱུ་རུང་ད་ཏེ་བྱིའུ་ག་ནི་མེད་པར་ཨ་ནི་འཁྱུ་ནི་འདུག་ལགས། ཧེ་མ་འདི་ང་བཅས་ཆུ་ཨ་ནི་ས་ཅིག་ས་ཅིག་བཞག་ཆུ་དགོ་ནི་འདི་གིས་ལགས། ལྷོད་ཆ་འཁྱུ་མི་ཚུགས། དེ་ལས་གོ་ལ་ཡང་འཁྱུ་མི་ཚུགས་ལགས། ཆུ་ཨ་ནི་སྦེ་འདི་ནང་ས་ཅིག་ས་ཅིག་བཞག་དགོ་ནི་འདི་ལགས། ང་བཅས་ཕར་ལས་ཚུར་འཐུང་ཆུ་འདི་གནམ་མེད་ས་མེད་དཀའ་ངལ་ཡོད་ནི་འདི་གིས་ལགས། ད་ཆུ་ཤ་ར་ཁེམ་ཐོན་ནི་མེད་པར་ད་ད་རེས་འདི་ད་དཔོན་གྱིས་གསོལ་རས་གནང་ཞིནམ་ལས་ང་བཅས་ལྷོད་ཆ་འཁྱུ་ནི་འབད་རུང་གོ་ལ་འཁྱུ་ནི་འབད་རུང་ཏེ་པི་ཙ་སྦེ་འཁྱུ་སྦེ་ང་བཅས་ར་དྭངས་འཕྲོས་འཕྲོས་འབད་ཚུགས་པས་ལགས། འུ་ལག་ཨིན་ཟེར་ཉིནམ་གཅིག་བཅའ་མི་དགོ། འཐུང་ཆུ་ནང་ག་ནང་སྒོ་ཁར་བཏོན་གནང་པོ་སི་རྐྱབ་གནང་ཅ་ཆ་པུ་ར་བཟུང་རེ་གནང་གནམ་མེད་ས་མེད་མངའ་བདག་གི་སངས་རྒྱས་སྤྲུལ་པ་ངོ་མ་ར་ཨིན་ལགས། ད་ང་བཅས་བཀའ་དྲིན་ད་བརྗོད་ར་མི་ཚུགས་ནི་མས་ལགས། ང་བཅས་ཀྱིས་ང་བཅས་རའི་ངོ་ཐོག་མི་ཚུགས་ཨ་ལུ་ཚུའི་ངོ་ཐོག་གིས་མངའ་བདག་གི་བཀའ་དྲིན་ཆེ་བ་བརྗོད་མི་ཚུགས་ནི་མས་ལགས། ང་བཅས་གནམ་མེད་ས་མེད་ཉེ་རུ་དུ་རེ་གནམ་མེད་ས་མེད་མངའ་བདག་རྒྱལཔོ་ར་ཙི་ཙི་བུ་སྐྱེས་དོ་ལགས། བླམ་དཀོན་མཆོག་ཟེར་རུང་མངའ་བདག་རྒྱལཔོ་ར་ཨིན་ལགས། ད་ང་བཅས་མངའ་བདག་རྒྱལཔོ་གིས་གནམ་མེད་ས་མེད་ད་ང་བཅས་ཉམས་དགའ་ཏོག་ཏོ་སྦེ་བཞེས་དགོ་འདི་ཤིང་བཙུགས་སྦེ་ཟ་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ཨིན་ལགས། ཆུ་རྫ་ཁ་ལས་འོང་མ་དགོ་མི་འདི་མངའ་བདག་རྒྱལ་པོའི་བཀའ་དྲིན་ཨིན་ལགས། ད་ང་བཅས་གནམ་མེད་ས་མེད་ཉམས་ང་བཅས་ངོ་ཐོག་ར་གནམ་མེད་ས་མེད་ཉམས་དགའ་དོ་ལགས། ད་ལྟ་མ་འདི་ཏེ་ད་ང་བཅས་ཨ་ལུ་ཚུའི་ངོ་ཐོག་འདི་ཏེ་དེ་ལས་དགའཝ་སྦེ་གནང་ནི་མས་ལགས། ད་གནམ་མེད་ས་མེད་དགའ་ཡི་ལགས་ང་བཅས། The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Kuzuzangpo la, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐེངས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་ དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྐྱེས་ཆེན་དམ་པ་ཚུ་བྱོན་པའི་གི་སྐོར་ལས་མདོར་བསྡུས་སྦེ་ཞུ་དགོཔ་ཅིག་འབད་བ་ཅིན། སྤྱི་ལོ་1300ལུ་འབྲུག་པ་བཀའ་བརྒྱུད་ཀྱི་བསྟན་པ་འཛིན་མི་ཕ་ཇོ་འབྲུག་སྒོམ་ཞིག་པོ་བྱོན་སྦེ་ཕྱག་ཆེན་བཀའ་བརྒྱུད་ཀྱི་བསྟན་པའི་གི་སྲོལ་བཙུགས་གནང་སྟེ་བླ་དཔོན་འདྲེས་མ་སྦེ་བསྟན་པ་སྐྱོང་གནང་ནུག། སྤྱི་ལོ་1300ལུ་འབྲི་གུང་སྐྱོབ་པ་འཇིག་རྟེན་གསུམ་མགོན་གྱི་ཞལ་སློབ་གཉོས་རྒྱལ་བ་ལྷ་ནང་པ་བྱོན་ཏེ་འབྲུག་རྒྱལ་ཁབ་འདི་ནང་ལུ་གཡུས་སྒོ་དག་པ་ཅིག་གི་བླ་དཔོན་འདྲེས་མ་མཛད་དེ་གི་སྦེ་བསྟན་པ་སྐྱོང་གནང་ནུག། སྤྱི་ལོ་1400ལུ་མདོ་སྔགས་བསྟན་པའི་གི་བདག་པོ་ཀུན་མཁྱེན་ཀློང་ཆེན་རབ་འབྱམས་བྱོན་ཏེ་གསང་སྔགས་རྡོ་རྗེ་ཐེག་པའི་གི་བསྟན་པ་ཕྱོགས་ཀུན་ལུ་དར་ཞིང་རྒྱས་གནང་ནུག། དེ་ལས་སྐྱེས་ཆེན་དམ་པ་མང་རབས་ཅིག་བྱོན་པའི་གི་ནང་ལས་སྤྱི་ལོ་1616ལུ་འབྲུག་རྒྱལ་ཁབ་འདི་གི་ལུང་བསྟན་འདི་ལུ་བབས་པའི་ལྷ་སྐལ་འཕགས་པ་སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ་གཉིས་སུ་མེད་པའི་སྤྲུལ་སྐུ་ཞབས་དྲུང་ངག་དབང་རྣམ་རྒྱལ་མཆོག་བྱོན་ཏེ་ཕྱག་ཆེན་འབྲུག་པ་བཀའ་བརྒྱུད་ཀྱི་བསྟན་པ་གངས་རི་ལུ་ཉིམ་ཤར་དང་འཛོམས་དར་ཞིང་རྒྱས་གནང་བའི་ཁར་རྫོང་གཞིས་དགོན་སྡེ་མང་རབས་ཅིག་ཕྱག་བཏབ་གནང་ཞིནམ་ལས་བསམ་གྱིས་མི་ཁྱབ་པའི་གི་ཆོས་སྲིད་གཉིས་ཀྱི་སྒོ་ལས་བསྟན་པ་སྐྱོང་གནང་ནུག། ཏེ་འབྲུག་རྒྱལ་ཁབ་འདི་ཨོ་རྒྱན་སངས་རྒྱས་གཉིས་པ་དང་བླམ་ཞབས་དྲུང་རིན་པོ་ཆེ་གཉིས་ཀྱིས་གདུལ་བྱའི་གི་ཞིང་ལུ་གཟིགས་ཏེ་མངོན་སུམ་ཞབས་ཀྱིས་བཅགས་བྱིན་གྱིས་བརླབས་གནང་ནི་འདི་གིས་འབྲུག་མི་ཚུ་ཕྱག་རྒྱ་ཆེན་པོ་དང་རྫོགས་པ་ཆེན་པོ་ཆོས་རྗེ་བཙུན་མའི་ཞལ་སློབ་ངོ་མ་ཅིག་ཨིནམ་ད་ལྷག་པར་དུ་ཡང་ང་བཅས་རའི་ཆ་ཁྱབ་ཀྱིས་ཡི་རང་དང་དཔའ་ཉམས་བསྐྱེད་དགོཔ་ཅིག་ཨིན་ཟེར་ཞུ་ནི། ལགས་སོ་ལགས། ས་གནས་ཁ་ལས་ཕར་ལས་རིམ་གསན་མི་འདི་ཚུ་གིས་ད་ལྟོ་གི་ལས་རིམ་དང་གླུ་གཞས་འདི་ཚུ་འཕྲོ་མཐུད་དེ་གི་སྦེ་ཐུགས་སྤྲོ་བའི་སྒོ་ལས་སྦེ་གསན་དོ་འོང་མནོ་བའི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་1དང་སྐར་མ་30ཀྲིག་ཀྲི་བརྡུངས་ཏེ་སྦེ་ཡོད། ལས་རིམ་འདི་འབད་བ་ཅིན་ཆུ་ཚོད་1གི་གནས་ཚུལ་གྱི་ཤུལ་ལས་ཏེ་གཞུང་བསྒྲགས་འཐེན་ནི་གི་ལས་རིམ་ཨིན་མས་ལགས། ད་ལྟོ་གི་ལས་རིམ་འདི་འབད་བ་ཅིན་གཞུང་བསྒྲགས་འཐེན་ནི་གི་ལས་རིམ་ཨིན། གཞུང་བསྒྲགས་འཐེན་ནི་གི་ལས་རིམ་ནང་ལུ་བཅའ་མར་གཏོགས་མི་འདི་ཚུ་ལུ་གོ་སྐབས་ཕུལ་འོང་ལགས། ས་གནས་ཁ་ལས་ཕར་ལས་རིམ་ནང་ལུ་བཅའ་མར་གཏོགས་མི་ག་ར་ལུ་ཏེ་མ་པ་ག་ར་གིས་མཁྱེན་དོ་འོང་། ཨིན་ཏེ་ར་འབད་རུང་ཐུགས་ཀྱི་དྲན་གསོ་བཟུམ་ཅིག་སྦེ་བརྒྱུད་འཕྲིན་གྱི་ཨང་གྲངས་འདི་ཚུ་ཚར་གཅིག་ཞུ་གེ་ལགས། 332351དང་326862 326864། བཀྲ་ཤིས་བརྒྱུད་འཕྲིན་ནང་ལུ་འབད་བ་ཅིན་771930442དང་771930443ནང་ལུ་བརྒྱུད་འཕྲིན་གནང་འགྱོཝ་ཅིག་འབད་བ་ཅིན་ལས་རིམ་ག་ཅི་བཟུམ་ཡོད་དེ་ར་འབད་རུང་འདི་ཚུ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་བཅའ་མར་གཏོགས་མི་འདུག། དེ་འབདཝ་ལས་བརྟེན་ཏེ་གིས་སྦེ་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་སྦེ་ང་ཨོ་རྒྱན་ནོར་བུ་ཞུ་དོ་ལགས། ལགས་སོ་ལགས། ད་ནཱ་ད་ལྟོ་གཞུང་བསྒྲགས་འཐེན་ནི་གི་ལས་རིམ་ནང་ལུ་འགོ་དང་པ་ར་ནཱ་ཨིན་མས། ནཱ་གི་